རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་འདི་ཞུ་གེ། བསམ་རྩེ་ལུ་70ཁ་རྒེད་འོག་སྤུངས་ཐང་གཡུས་ཚན་ནང་ལུ་རོ་ཁྱི་མཆོད་གནས་ཐོན་ཏེ་ཡོད་མི་འདི་ཚད་འཛིན་འབད་ཚུགས་ཏེ་ཡོདཔ་ཨིན་མས། ཏེ་གཡུས་འདི་ནང་ལུ་མཆོད་གནས་ཐོན་ཡོདཔ་སྦེ་ཧེ་མ་གི་བདུན་ཕྲག་ནང་གཟའ་ཕུརཔ་གི་ཚེ་སྙན་ཞུ་འབད་ནུག། དེ་སྒང་མཆོད་གནས་ཡོད་པའི་རོ་ཁྱི་ཅིག་གིས་ཧཱ་རྫོང་ཁག་གི་གསེར་གཏེར་ནང་གཡུས་ཚན་ལས་ཨིན་མི་སྐྱེས་ལོ་37ལང་མི་ཕོ་རྒས་ཅིག་དང་སྤུངས་ཐང་གཡུས་ཚན་ནང་ལུ་བུ་ཆུང་ཅིག་དེ་ལས་གཞན་མི་རོ་ཁྱི་བཞི་ལུ་སོ་བཏབ་ཡོདཔ་ཨིན་མས། ཏེ་ཉིནམ་དག་པ་ཅིག་གི་རྒྱབ་ལས་སོ་བཏབ་སྟེ་ཡོད་མི་རོ་ཁྱི་བཞི་པོ་འདི་ལུ་མཆོད་གནས་ཀྱི་རྟགས་མཚན་ཚུ་སྟོན་པའི་གི་ཤུལ་མ་ཏེ་སྒོ་ནོར་འགོ་དཔོན་ཚུ་གིས་སྒྲིག་གཞི་དང་འཁྲིལ་ཏེ་རོ་ཁྱི་འདི་ཚུ་བསད་དགོཔ་ཐོན་ནུག། དེ་བཟུམ་སྦེ་བུ་ཆུང་འདི་གི་གནས་སྟངས་སྒྲིང་སྒྲི་སྦེ་ཡོདཔ་ལས་ད་རེས་སྨན་ཁབ་ཚུ་རྐྱབ་པའི་བསྒང་ར་ཨིན་མས། དེ་ལས་ཕོ་རྒས་འདི་ཡང་ཧཱ་ལུ་ཁོ་ར་གི་གཡུས་ཁར་ལོག་ཞིནམ་ལས་སྨན་ཁབ་ཚུ་རྐྱབ་པའི་བསྒང་ཡོདཔ་སྦེ་བཤད་ཅི། མཆོད་གནས་འདི་དར་ཁྱབ་འགྱོ་ནི་ལས་བཀག་ནི་གི་དོན་ལུ་རྫོང་ཁག་སྒོ་ནོར་ལས་ཚན་གྱིས་ནངས་པ་ལས་རྒེད་འོག་འདི་ནང་ལུ་རོ་ཁྱི་ཚུ་ཁབ་རྐྱབ་ནི་གི་ལས་རིམ་འགོ་བཙུགས་ནི་ཨིན་མས། བསམ་རྩེ་ལུ་དུས་ཅི་མཆོད་གནས་ཐོན་མི་འདི་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་སྤྱི་ཟླ་བརྒྱད་པའི་ནང་ཨོ་རྒྱན་རྩེ་རྒེད་འོག་ནང་ལུ་ཐོན་ཡོདཔ་ཨིན་མས། སྤ་རོ་ལུ་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་རྐང་རྩེད་འགྲན་བསྡུར་ཅིག་ནང་ལུ་སྐྱེས་ལོ་30གྲངས་ནང་འབད་མི་རྐང་རྩེདཔ་ཅིག་ནདཔ་བཏོན་པའི་གི་ཤུལ་མ་གཟའ་པ་སངས་ཀྱི་ཚེ་གྱོངས་སོཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཕོ་རྒས་འདི་གི་གཟུགས་ཀྱི་ནང་ན་གནོད་སྐྱོན་སྦོམ་སྦེ་ར་བྱུང་ནུག་ཟེར་ཨིན་མས། ཏེ་རྩེད་འགྲན་གྱི་སྐབས་ལུ་ཚེ་འདས་ཕོ་རྒས་འདི་ཀི་པར་སྦེ་རྩེད་ནུག་ཟེར་ཨིནམ་ད་དེ་སྒང་སྡེ་ཚན་གཞན་མི་གིས་རྐང་རྩེདཔ་དང་ཆགས་ཏེ་ཏེ་ཁ་ཐུག་རྐྱབ་ནུག་ཟེར་ཨིན་མས། ཕོ་རྒས་འདི་སྤ་རོ་སྨན་ཁང་ནང་ལས་སྦེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བཏང་ཡོདཔ་ཨིན་མས། ཚེ་འདས་ཁོ་ར་སྤ་རོ་ཤེས་རིག་མཐོ་རིམ་སློབ་གྲྭའི་ལས་བྱེདཔ་ཅིག་ཨིན་མས། རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤི་ཡ་པེ་ར་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་མདའ་རྩེདཔ་པདྨ་རིག་གསལ་འདི་ཁ་ཙ་སྐུགས་4དང་6སྦེ་རྒྱ་གར་གྱི་རྩེད་འགྲན་པ་ལས་ཕམ་སོཔ་ཨིན་མས། ཏེ་པདྨ་གིས་གཟའ་མིག་དམར་གྱི་ཚེ་གོ་སྐབས་ཀྱི་སྐོར་ཐེངས་ནང་ལུ་མདའ་རྩེདཔ་32ཀྱི་གྲས་ལས་གནས་རིམ་20ནང་ཚུད་པའི་གི་ཤུལ་མ་ཤུལ་མ་གི་སྐོར་ཐེངས་ནང་ལུ་གོ་སྐབས་ལེན་ཚུགས་ནུག། རྩེད་རིགས་འགྲན་བསྡུར་འདི་ནང་ལུ་འབྲུག་པའི་ལུས་རྩལཔ་བཞི་གིས་གྲལ་ཁར་གཏོགས་པའི་བསྒང་ཡོད་ས་ལས་འཆི་མེད་སྒྲོལམ་རྐྱངམ་ཅིག་ཐོན་མ་འགྱོ་བར་ཡོདཔ་ཨིན་མས། ཏེ་མོ་གིས་གཟའ་སྤེནམ་གྱི་ཚེ་སྤུངས་རྡོ་བརྐོ་ནི་གི་དབྱེ་ཁག་ནང་ལུ་དོ་འགྲན་འབད་ནི་གི་ལས་རིམ་འདུག། པདྨ་རིག་གསལ་གྱིས་སླབ་མི་ནང་ལུ་ཁོ་གིས་ཤུལ་མ་གི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགས་རུང་འགྲན་བསྡུར་འདི་ནང་ལས་ཉམས་མྱོང་ལེ་ཤ་ཅིག་ར་ཐོབ་ཅི་ཟེར་ཨིན་མས། དོ་རུང་ཁོ་གིས་འབད་བ་ཅིན་མ་འོངས་པའི་འགྲན་བསྡུར་ཚུ་ནང་ལུ་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་གི་རེ་བ་ཡོད་ཟེར་བཤད་ཅི། ད་རེས་ཀྱི་འདི་ང་ལེགས་ཤོམ་སྦེ་ར་བཅའ་མར་གཏོགས་སོ་ཅི་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ཏེ་ཧེ་མ་གི་ནང་ལུ་འདི་ང་ར་ཏེ་འདི་ནང་ལུ་བཅའ་མར་གཏོགས་མི་འགོ་དང་པ་གསརཔ་སྦེ་ཏེ་འདི་ནང་ལུ་ཉམས་མྱོང་ཅིག་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་འཐུས་ཤོར་ཅི་ལགས། ཏེ་ཨ་ནི་འདི་སེམས་ཁར་བཞག་སྟེ་སྦྱོང་བརྡར་འདི་འབད་དེ་ད་རེས་ཀྱི་ནང་ལྷོདཔ་ད་ལུ་ཏེ་ད་ང་གིས་ག་ར་ལེགས་ཤོམ་སྦེ་རྐྱབ་ཚུགས་ཅི། ཨིན་རུང་ཏེ་ད་རང་ཉིནམ་གཅིག་གི་དབང་དུ་རླུང་རྟ་ལས་བརྟེན་ཏེ་གིས་སྦེ་ཏེ་ལེགས་ཤོམ་ཅིག་འགྱོ་མ་བཏུབ་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ག་ཅི་འབད་དགོཔ་འདུག་ཟེར་བ་ཅིན་ད་རེས་ཀྱི་འདི་ག་དེ་སྦེ་འབད་ཡི་ག་ཏེ་འགྲན་བསྡུར་འབད་བའི་སྐབས་དེ་ལུ་ག་དེ་སྦེ་ཨ་ནི་ཚུ་འོང་ཡི་ག་ཚུར་ལོང་སེམས་ཁར་བཞག་སྟེ་ཏེ་ད་ཡར་ལུ་སྦྱོང་བརྡར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ནཱ་ལས་ཕར་འབད་དེ་འབད་བ་ཅིན་ང་གིས་དེ་བ་དྲག་སྦེ་ཏེ་བཏང་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་ཚེ་རིང་སྤུབས་ཏེ་ལྷོ་ནུབ་དང་བྱང་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་འཁོད་ལུ་ས་སྨུག་ཚེ་རིང་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་9པའི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ཐོག་གི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ནི་དང་ཏེ་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་རྟེན་འབྲེལ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཨ་ལུ་གསར་སྐྱེསཔ་ཅིག་ཁར་སྟོན་ནི་དང་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་13ཆད་པའི་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་རྒྱུ་ནོར་ཕྱི་ཁར་བཏང་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཝའེ་ཨ་ཕར་ལུ་འོང་མི་འདི་ཨཔ་རྟ་མགྲིན་གྱི་བུ་ཨིན་མས་མེན་ན། ཨིན་མས་ཁོ་རེ། སྐུ་གཟུགས་བཟང་པོ་ལགས། ག་ར་ལེགས་ཤོམ་སྦེ་བཞུགས་ཡི་ག་ལགས། ཡོད་ལགས། ཡོད་ལགས། ནཱ་ག་དེམ་ཅིག་བྱོན་ཡི་ལགས། ཏེ་ད་ཕྲང་སྟེ་ར་ཞུ་དགོ་པས། ང་བཅས་སྤྱི་ཚོགས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་འོངམ་ཨིན། ཏེ་ནཱ་བུ་གིས་ང་ལུ་རྒྱབ་སྐྱོར་གནང་འོང་ག་ལགས། མ་པ་ནཱ་གིས་བཅའ་མར་གཏོགས་ནི་ཟེརཝ་ད་གནམ་མེད་ས་མེད་ལེགས་ཤོམ་མས་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཁ་ཐུག་ལས་ཁྱད་ཆོས་ཚང་དགོཔ་ལེ་ཤ་འདུག། དེ་ཚུ་ག་ར་ཚང་སོང་ག་ནཱ་གི། བཙག་འཐུ་གི་འགོ་འདྲེན་ཅིག་2022ཅན་མ་དང་འཁྲིལཝ་ད་ལུ་འདེམས་ཁོངས་སྦེ་ཐོན་ནི་གི་དོན་ལུ་ཉུང་ཤོས་ར་མཐོ་རིམ་ཤེས་ཚད་ཚང་དགོཔ་སྦེ་བཀོད་དེ་འདུག། དེ་གི་ཐད་ཁར་ལུ་ང་ལུ་ཚང་སྟེ་ཡོད་པས་སྨོ་ཤིག། ནཱ་བུ་ག་ར་གིས་མཁྱེན་ཏེ། ཏེ་རྒྱལ་ཡོངས་ཚོགས་འདུ་གི་འདེམས་ངོ་སྦེ་ཐོནམ་ད་ལུ་མཐོ་རིམ་ཤེས་ཚད་མཐར་འཁྱོལ་ཙམ་ཅིག་གིས་མི་བཏུབ་ལགས་མེན་ན། གཞུང་དང་སྒེར་སྡེ་ནང་ལུ་ཉུང་ཤོས་ར་ལོ་ལྔ་ལཱ་འབད་བའི་གི་ཉམས་མྱོང་དགོ་ཟེར་གོ་ཡི་ཏེ། ཨིན་ཨིན། ནཱ་ཨམ་དབང་མོ་གིས་སླབ་དོ་བཟུམ་སྦེ་ར་ཨིན། ཏེ་ང་གིས་གཞུང་གཡོག་ནང་ལུ་ལོ་ངོ་བཅུ་ཕྲག་ལྷག་ཙམ་ཅིག་གཞུང་གཡོག་གི་འགོ་དཔོན་སྦེ་ཕྱག་ཞུ་ཞུ་བའི་ཉམས་མྱོང་ཡོད། ད་དེ་ཚུ་གི་སྐོར་ལས་ནཱ་བུ་ག་ར་གིས་མཁྱེན་སྨོ་ཤིག་ལགས། ཨའོ། དེ་འབདཝ་ད་ནཱ་བུ་གིས་བཙག་འཐུ་གྲུབ་སྟེ་འབད་ས་ཅིག་རུང་རང་གི་ཁེ་ཕན་ལུ་བལྟ་སྟེ་ལོ་ལྔ་གི་གནས་ཡུན་མ་ཚངམ་ལས་ར་དགོངསམ་ཞུ་འགྱོ་མི་མེན་ན་ཏེ། ཨིན་པས་ཟེར། དེ་སྦེ་དགོངསམ་ཞུ་འགྱོཝ་ད་ར་གཞུང་དང་ང་བཅས་མི་སེར་གཉིས་ཆ་ར་ལུ་སྐུ་གྱོང་སྦོམ་སྦེ་ར་ཕོགཔ་མས། ཁྱེད་མི་སེར་ཚུ་གིས་ཚ་གྱང་ལང་དགོཔ་འདི་བདེན། ད་ཧེ་མ་བཟུམ་སྦེ་རྩ་དང་སྤུ་ལས་འགྱོ་མི་བཏུབ་པས། ད་ད་ལས་ཕར་རྒྱུ་མཚན་མེད་པར་དགོངས་ཞུ་འགྱོ་བ་ཅིན་རྒྱལ་ཡོངས་ལས་མི་གི་གླ་ཆ་ཉུང་ཤོས་ར་ཚད་གཞི་ཉིན་གྲངས་360གི་ཉེས་བྱ་བཀལ་ནི་ཨིན་པས། དེ་མ་ཚད་གཞུང་ལས་གནང་བའི་གི་བཙག་འཐུ་དཀྱིལ་བསྒྲགས་ཀྱི་མ་དངུལ་འདི་ཚུ་ཆ་མཉམ་ལོག་སྟེ་སྤྲོད་དགོཔ་སྦེ་ཨིན་པས། མ་འོངས་པའི་གི་བཙག་འཐུ་ནང་ལུ་ཡང་རྩ་ལས་ར་བཅའ་མར་གཏོགས་ད་མ་ཆོགཔ་སྦེ་བཟོ་ད་ནུག། ད་འབདན་དགོངས་ཞུ་འབད་ནི་ལཱ་ཁག་འདུག། པ། ནཱ་གི་ཤེས་ཡོན་དང་ཉམས་མྱོང་ལུ་བལྟ་བ་ཅིན་མི་སེར་དང་གཞུང་གི་བར་ན་ལུ་མེད་ཐབས་མེད་པའི་གི་ཟམ་བཟུམ་ཅིག་ཨིན་མས་ཏེ་སྨོ། ཨིན་མས། ནཱ་ལུ་རྒྱབ་སྐྱོར་འདི་ང་བཅས་ཆ་ཁྱབ་ཀྱིས་མ་བཏུབ་བཏུབ་སྦེ་ར་ཕུལ་འོང་། ཏེ་མ་པ་ནཱ་གིས་ང་བཅས་ཆ་ཁྱབ་ལུ་དམིགས་བསལ་གྱི་སྐྱིད་སྡུག་དང་གསོལ་རས་རེ་གནང་དོ་ཡོད་དོ་ཡོདཔ་འོང་ཏེ། གསོལ་རས་ཟེར་རུང་ཡང་ལོ་ངོ་ལྔ་གི་རིང་ལུ་མ་བཏུབ་བཏུབ་སྦེ་ཕྱག་ཞུ་ནི་འདི་ཨིན། ནང་སོ་བྱིན་གྱིས་གསན། བྱིན་མི་དང་ལེན་མི་གཉིས་ཆ་ར་ལུ་ཁྲིམས་དང་འཁྲིལཝ་ད་ལུ་ཉེས་ཁྲིམས་དམ་དམ་སྦེ་ཕོགཔ་མས། ད་ནང་སོ་ལེན་ནི་གི་རྩ་དང་སྤུ་ལས་ར་མནོ་བསམ་བཏང་མ་ད་ཟེར་ཞུ་ནི་སྦེ་ཨིན་ནཱ་བུ་ལུ། པ། སློབ་དཔོན་གྱིས་མ་བཏུབ་བཏུབ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་དོ། ང་བཅས་ཚོགས་རྒྱན་བཙུགས་པར་འགྱོ་དགོཔ་འདི་ཁག་ཆེ་བ་འདི་སྨོ། ང་བཅས་ར་གི་འདེམས་ཁོངས་འདི་སྒྲིང་སྒྲིང་ཅིག་གདམ་ཁ་རྐྱབ་ནི་འདི་ང་བཅས་མི་སེར་ག་ར་ལུ་འགན་ཁུར་ཕོག་པས་ཏེ་སྨོ། ཚོགས་རྒྱན་བཙུགས་དགོཔ་འདི་ཁག་ཆེ་མས། ཨིན་མས་ཨིན་མས། ལགས་སོ་ལགས་སོ་ལགས། ལགས་སོ་ལགས་སོ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ཅིན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་ཁབ་ཀྱི་གཞི་སྒྱུར་དང་འཁྲིལ་དངུལ་འབྲེལ་ཞབས་ཏོག་སྤྱོད་ནི་ལུ་སྟབས་བདེ་ཏོག་ཏོ་དང་མ་དངུལ་འཛིན་སྐྱོང་གི་དབང་ཆ་ཚུ་དཀའ་ངལ་ག་ནི་ཡང་མེད་པར་བཟོ་ཐབས་དང་གཞན་དངུལ་འབྲེལ་ཞབས་ཏོག་ལེན་ནིའི་དོན་ལུ་དངུལ་ཁང་གི་དུས་ཚོད་དང་འཁྲིལ་མ་དགོ་པར་ཡོངས་འབྲེལ་གྱི་ཐོག་ལས་འཇམ་ཏོང་ཏོ་སྦེ་སྤྱོད་ཐབས་ལུ་དམིགས་ཏེ་ཉེན་སྲུང་དང་ལྡན་པའི་འབྲུག་གི་དངུལ་ཁང་གིས་ཨིན་ཊར་ནེཊ་བེང་ཀིང་གི་ཞབས་ཏོག་གཞི་བཙུགས་འབད་དེ་ཡོད་ཟེར་མས། ཞབས་ཏོག་འདི་གི་ཐོག་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་དངུལ་འབྲེལ་ཞབས་ཏོག་དང་དངུལ་གཏོང་ལེན་ཚུ་དེ་འཕྲོ་ལས་ར་འབད་ཚུགས་ནི་ཨིནམ་མ་ཚད་མ་དངུལ་འཛིན་སྐྱོང་ཚུ་ཡང་དཀའ་རྙོག་ག་ནི་ཡང་མེད་པར་ཉེན་སྲུང་ཅན་སྦེ་དུས་ནམ་ར་འབད་རུང་སྤྱོད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་ནི་དང་ཡང་ཅིན་ཉེ་འདབས་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ཨ་མན་ཀོ་ར་བྷུ་ཊཱན་རི་སོརཊསི་པ་རའི་ཝེཊ་ལི་མི་ཊེཌ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་སྦྲགས་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུས་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333དང་ཡང་ཅིན་གློག་འཕྲིན་ཁ་བྱང་ཐིམ་ཕུག་hr@aman.com དང་rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023་དང་24་ལོའི་དོན་ལུ་པར་སྐྲུན་དཔྱད་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་31་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2326000་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་འགལ་གྱི་གནད་དོན་དང་འབྲེལ་བའི་གི་དོན་ཚན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། གནད་དོན་དེ་སྦེ་གདམ་ཁ་རྐྱབ་དགོ་མི་དེ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཟེརཝ་འབད་ནི་མིན་འདུག། མི་སྡེ་ནང་ལུ་ཟེརཝ་འབད་ནི་མིན་འདུག། ན་གཞོན་དེ་ཚུ་གི་ནང་ན་ལུ་སྟབས་མ་བདེཝ་ཅིག་ག་ཅི་ལས་བརྟེན་ཏེ་གི་སྦེ་ཐོནམ་སྨོ་ཟེར་བ་ཅིན་ཁྲིམས་དང་འགལ་བའི་གི་ལཱ་དེ་ཚུ་ལས་བརྟེན་ཏེ་གི་སྦེ་ཐོནམ་ཨིན་པས་ཟེར། དེ་འབདཝ་ལས་བརྟེན་ང་རའི་གནད་དོན་དེ་ཁྲིམས་འགལ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ང་རའི་སྐུ་མགྲོན་དེ་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་ཡིག་ཚང་ནང་ལས་དམག་སྤྱི་གོངམ་པ་སངས་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བ་ཕུལཝ་བཞིན་དུ་ནཱ་གིས་ཞལ་གྱིས་བཞེས་གནང་མི་ལུ་བཀའ་དྲིན་ཆེ་ཟེར། ད་ད་ཅི་ང་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་རེས་ང་བཅས་ར་གི་རྒྱལ་ཁབ་ནང་ལུ་སྤྱིར་བཏང་ཁྲིམས་འགལ་དང་འབྲེལ་བའི་གི་གནད་དོན་དེ་ཚུ་སྟབས་མ་བདེཝ་སྦོམ་སྦེ་ཐོན་ཏེ་ཡོད་པའི་ཁར་ལུ་དེ་གི་ནང་དོན་ནི་ལས་ང་བཅས་ར་གི་སེམས་ཁམས་འཁྲུག་རྫས་ཟེར་རུང་ཟས་རིགས་ལོངས་སྤྱོད་ཟེར་རུང་ཟས་རིགས་ལོག་སྤྱོད་ཟེར་རུང་དེ་ལས་སྨྱོ་རྫས་ཀྱི་ལོག་སྤྱོད་འབད་མི་དེ་ཚུ་གི་གནད་དོན་དེ་སྟབས་མ་བདེཝ་སྦོམ་ཡོདཔ་ལས་བརྟེན་ཏེ་གི་སྦེ་ད་རེས་ང་བཅས་སྨྱོ་རྫས་ཞིབ་དཔྱད་འབད་ནི་གི་རིམ་པ་ཅིག་འགོ་བཙུགས་ཏེ་གི་སྦེ་ཡོད་ཟེར་ལགས། ད་རེས་དེ་སྦེ་ཞིབ་དཔྱད་ཀྱི་ལས་རིམ་དེ་སྦེ་འགོ་འདྲེན་འཐབ་དགོ་མི་དང་ད་རེས་བཟུམ་ཅིག་འབད་བ་ཅིན་དེ་གི་གནས་ཚད་ཅིག་ག་དེ་སྦེ་འགྱོ་དོ་ག་ཟེར་མི་ཅིག་ཞུ་དོ། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱིས་མི་སེར་ལུ་གོ་བ་བརྡ་སྤྲོད་སྤྲོད་བྱིན་དགོ་མི་འདི་གནམ་མེད་ས་མེད་ཁག་ཆེཝ་ཡར་སོ་ཡི་ད་ལྟོ། ཏེ་ཨ་ནི་ད་འདི་ང་བཅས་འདི་ལས་རིམ་འདི་མི་སེར་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཨིན། ཏེ་འདི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཁ་ཐུག་ལས་ག་དེ་དྲག་དྲག་ང་རའི་ཁ་ཐུག་ལས་ག་དེ་དྲག་དྲག་ལེགས་ཤོམ་སྦེ་ར་སེལ་ཏེ་གི་སྦེ་ཕུལ་ནི་གི་ཏེ་མནོ་བསམ་ཡོད། ཏེ་འདི་དང་གཅིག་ཁར་ལུ་ང་བཅས་མི་སེར་གྱི་ཁ་ཐུག་ལས་འབད་རུང་ལེགས་ཤོམ་སྦེ་སྙན་གསན་ཏེ་གི་སྦེ་ཧ་གོ་སྟེ་གི་སྦེ་ཕྱག་ལཱ་མཛད་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་དང་གཅིག་ཁར་ལུ་ད་ང་བཅས་སྨྱོ་རྫས་ཀྱི་སྟབས་བདེཝ་མ་བདེཝ་འདི་ག་དེམ་ཅིག་གུ་ཐུག་སྟེ་ཡོདཔ་ཨིན་ན། ག་དེ་སྦེ་ཐོན་ཏེ་ཡོདཔ་ཨིན་ན། དཀའ་ངལ་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། ང་བཅས་མི་སེར་ག་ར་གིས་ཤེས་ས་དང་མཐོང་ས་ཨིན་ཟེར་ཞུ་ནི་སྦེ་ཨིན། ད་འདི་ལས་བརྟེན་ཏེ་གི་སྦེ་ང་བཅས་2022་ཀྱི་རྒྱལ་ཡོངས་དུས་ཆེན་ནང་ལུ་ཞབས་ཀྱི་གསུང་བཤད་ནང་ལུ་ཞབས་ཀྱི་ཐུགས་ཚ་གྱང་ག་དེ་སྦེ་གསུངས་ཡི། འདི་ཚུ་ང་བཅས་མི་སེར་ག་གིས་མཁྱེན་ས་ཨིན་ཟེར་ཞུ་ནི་སྦེ་ཨིན། འདི་ཐུགས་ཚ་གྱང་དང་འཁྲིལ་ཏེ་གི་སྦེ་འགན་ཁག་ང་བཅས་རྒྱལ་གཞུང་འབྲུག་གི་འགག་སྡེ་ལུ་ཕོགཔ་ལས་བརྟེན་ཏེ་གི་སྦེ་ང་བཅས་རྒྱལ་གཞུང་འབྲུག་གི་འགག་སྡེ་གིས་འདི་སྒང་ལས་ར་ང་བཅས་འཆར་གཞི་བརྩམས་ཏེ་གི་སྦེ་ང་བཅས་ཁྲིམས་སྲུང་འགག་པའི་གི་གཙོ་འཛིན་ཁོ་ར་གིས་དབུ་གཙོས་ཏེ་གི་སྦེ་ང་བཅས་ནཱ་འཆར་གཞི་བརྩམས། དེ་ལས་ལས་རིམ་འདི་ཚུ་བརྩམས། ཧེ་མ་ར་ང་བཅས་རྫོང་ཁག་20་ནང་ལུ་གོ་བ་བརྡ་སྤྲོད་སྤེལ་བར་འགྱོ་ཡི་ཟེར་ཞུ་ནི། ཏེ་གོ་བ་བརྡ་སྤྲོད་སྤེལ་ཚར་སྦེ་དེ་ལས་འདི་དང་འཁྲིལ་ཏེ་གི་སྦེ་འཆར་གཞི་དང་འཁྲིལ་ཏེ་གི་སྦེ་ནཱ་ལུ་ང་བཅས་ཀྱི་སྨྱོ་རྫས་ཀྱི་ཆ་འོག་སོ་སོ་སྦེ་ར་འགོ་བཙུགས་ཡི། སྨྱོ་རྫས་ཀྱི་ཆ་འོག་སོ་སོ་སྦེ་འགོ་བཙུགས་དགོ་མི་འདི་ཡང་སྨྱོ་རྫས་ཀྱི་སྡེ་ཚན་འདི་ཧེ་མ་ལས་ར་ཡོད། ང་བཅས་ར་ག་ར་སྡེ་ཚན་ག་ཡང་དང་ཆ་འོག་འདི་ཚུ་ལུ་ཨིན་ད་ར་འབད་ཅི་རུང་ཁྲིམས་འགལ་དང་སྨྱོ་རྫས་ཀྱི་ལཱ་འདི་སླ་བསྲེ་སྦེ་འབད་བའི་སྒང་ལས་ང་བཅས་ཀྱིས་འདི་ལུ་བཅུད་བཏོན་ཏེ་གི་སྦེ་སྨྱོ་རྫས་འདི་ལུ་བཅུད་བཏོན་ཏེ་གི་སྦེ་ལཱ་འབད་མ་ཚུགསཔ་ལས་བརྟེན་ཏེ་གི་སྦེ་ང་བཅས་འདི་སྡེ་ཚན་སོ་སོ་སྦེ་ཆ་འོག་སོ་སོ་སྦེ་ཁ་ཕྱེ་སྟེ་གི་སྦེ་ད་ཆ་འོག་འདི་གིས་ད་ང་བཅས་ཀྱི་སྨྱོ་རྫས་འདི་གུ་ར་ང་བཅས་ཀྱིས་རྩ་བོ་བཏོན་ཏེ་གི་སྦེ་ལཱ་འབད་ནི་གི་དོན་ལས་ང་བཅས་ཐིམ་ཕུག་ལུ་ཆ་འོག་ཅིག་གཞི་བཙུགས་འབད་ཡི། ཐིམ་ཕུག་ལུ་གཞི་བཙུགས་འབདཝ་ད་གཅིག་ཁར་ལུ་ང་བཅས་ཀྱི་ཁྲིམས་སྲུང་སྡེ་ཚན་བདུན་ནང་ལུ་ང་བཅས་ཀྱི་སྡེ་ཚན་འགོ་དཔོན་དང་སྦྲགས་ཏེ་གི་སྦེ་སྡེ་ཚན་སྒོ་ཕྱེ་རྟེན་འབྲེལ་འབད་ཡི་ཟེར་ཞུ་ནི་སྦེ་ཨིན། ཏེ་འདི་དང་གཅིག་ཁར་ལུ་ད་ང་བཅས་ཀྱི་སྨྱོ་རྫས་ཀྱི་ལཱ་འབད་དེ་གི་སྦེ་ང་བཅས་ཀྱིས་ཞིབ་དཔྱད་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གི་སྦེ་ཏེ་འདི་དང་འཁྲིལ་ཏེ་གི་སྦེ་འབྲས་བུ་འདི་ཚུ་ཡང་ནཱ་བུ་གིས་མཁྱེན་ས་ཨིན། ཏེ་ཐོན་ཐོན་ས་རུང་མི་འཛིན་བཟུང་འབད་ནི་མང་། དེ་ལས་སྨྱོ་རྫས་འབག་འགྱོ་མི་མི་འདི་ཚུ་འཛིན་བཟུང་འབད་ནི་མང་། ཏེ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ཀྱི་མི་སེར་གྱིས་ད་རུང་ཧ་ལས་འོང་ག་མི་ཤེས། པ་པ་པ་དེ་ཚུ་ཚུ་ལེ་ཤ་ཐོནམ་མས་ཟེར། འདི་བཟུམ་སྦེ་དཀའ་ངལ་འདི་འདུག་ར་འདུག། ད་ང་བཅས་ཀྱིས་མནོ་བསམ་ཐུགས་ཁར་བསྣམ་དགོཔ་འདི་ཞབས་ཀྱི་གསུང་བཤད་འདི་ལེགས་ཤོམ་སྦེ་ཐུགས་ཁར་བསྣམས་ཏེ་གི་སྦེ་གཟིགསཔ་འདྲཝ་ཅིག་འབད་བ་ཅིན་འདི་ནང་ལུ་གནམ་མེད་ས་མེད་ཐུགས་ཚ་གྱང་འདུག་ལགས། ཐུགས་ཚ་གྱང་ཡོདཔ་ལས་བརྟེན་ཏེ་གི་སྦེ་རྒྱལ་ཡོངས་དུས་ཆེན་གྱི་གསུང་བཤད་ནང་ལུ་གསུངམ་མས། ཏེ་དེ་ལས་ཨ་ནི་གསུངམ་ད་ལུ་ད་ང་བཅས་ཀྱིས་འདི་གི་ཐུགས་ཚ་གྱང་འདི་ག་ཅི་སྨོ་ཟེར་བ་ཅིན་ ད་ཧེ་མ་ར་འདི་སྨྱོ་རྫས་ལག་ལེན་འཐབ་མི་སྨྱོ་རྫས་ཀྱི་ལཱ་འབད་མི་འདི་ཚུ་གི་གནོད་པ་འདི་ང་བཅས་ཀྱི་ན་གཞོན་འདི་ཚུ་ལུ་འབྱུང་དོ། ང་བཅས་ཀྱི་ཨ་ལུ་བུ་ཚུ་འདི་ཚུ་ལུ་འབྱུང་དོ། སྨྱོ་རྫས་ཀྱི་གནོད་པ་འདི་འདི་ལུ་འབྱུངམ་ད་ལུ་ཏེ་དེ་ལས་ཏེ་ང་བཅས་རའི་གི་རྒྱལ་ཁབ་ལུ་གནོད་པ་འབྱུང་དོ། རྒྱལ་ཁབ་ལུ་གནོད་པ་འབྱུངམ་ལས་བརྟེན་ཏེ་གིས་སྦེ་ད་གནོད་པ་འདི་སྦོམ་མི་འབྱུང་ག་མནོ་སྟེ་གིས་སྦེ་འདི་ཐུགས་བཞེད་གནང་སྟེ་གིས་སྦེ་གསུང་བཤད་ནི་དེ་སྦེ་གསུང་དགོ་མི་འདི་ཏེ་ང་བཅས་རེ་རེ་བཞིན་དུ་གིས་ཧ་གོ་དགོ་པས་ཟེར་ཞུ་ནི། ཧ་གོཝ་ལས་བརྟེན་ཏེ་གིས་སྦེ་ང་བཅས་ད་ཅི་ཞུ་དོ་བཟུམ་སྦེ་ཨིན་ལགས། འགན་ཁག་ང་བཅས་ལུ་ཕོགཔ་ལས་བརྟེན་ཏེ་གིས་སྦེ་ང་བཅས་འགན་ཁག་འབག་སྟེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱིས་ཕྱག་ལཱ་དེ་སྦེ་ཕྱག་ཞུ་སྟེ་ཡོད་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། མ་ཚད་གསལ་པོ་སྦེ་གསུང་གནང་དེས་ལགས། དམིགས་གཏད་དང་དམིགས་པ་འདི་ཚུ་ག་ཅི་བསྐྱེད་དེ་གིས་སྦེ་ཕྱག་ལཱ་གནང་དོ་ག། ད་ཅི་ནཱ་ལས་གསལ་གནང་དོ་བཟུམ་སྦེ་ཨིན། ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་འདི་ཉེན་སྲུང་དང་ལྡནམ་སྦེ་བཞག་ནི་གི་འགན་ཁུར་འདི་རྒྱལ་གཞུང་འབྲུག་གི་འགག་སྟོད་ལུ་ཕོགཔ་ལས་བརྟེན་ཏེ་གིས་སྦེ་ད་རེས་ཁྲིམས་འགལ་དང་འབྲེལ་བའི་གི་གནད་དོན་ག་ཅི་ར་ཐོན་རུང་ཡང་དེ་གི་གདོང་ལེན་དང་བཟློག་ཐབས་འབྲི་ནི་གི་འགན་ཁུར་བཞེས་ཏེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ཨིན་རུང་ཡང་ང་བཅས་ར་གི་རྒྱལ་ཁབ་ནང་ལུ་སྤྱི་ལོ་2021ལས་བཅད་སོང་པ་ཅིན་2022ནང་དུམ་གྲ་ཅིག་མཐོ་སུ་ཅིག་སྦེ་ཁྲིམས་འགལ་གྱི་ལཱ་འབད་མི་དེ་གི་ནང་དོན་ནི་ལས་ན་གཞོན་འདི་ཚུ་གིས་དེ་ནང་ལུ་བཅའ་མར་གཏོགས་མི་གི་གྱངས་ཁ་ཡར་ཡར་འགྱོཝ་ད་ལུ་དེ་ཚུ་གནམ་མེད་ས་མེད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས། ད་ཅི་མ་པ་ནཱ་ལས་གསལ་གནང་དེས་ཟེར། ཨིན་རུང་དེ་བཟུམ་མའི་གི་གནད་དོན་འདི་ཚུ་ལོ་གཅིག་བ་ལོ་གཅིག་ཡར་སེང་འགྱོ་མི་འདི་རྒྱུ་མཚན་ཅིག་གནད་དོན་ཅིག་ག་ཅི་ལས་བརྟེན་ཏེ་གིས་སྦེ་ཐོནམ་ཨིན་པས་ག་ཟེར་ལགས། ལགས། ད་དང་པ་ར་འདི་གི་འཐུས་ཏེ་ག་ལྷོདཔ་ད་ལུ་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཧེ་མ་ང་བཅས་སྡེ་ཚན་ཡོད། དེ་འབདཝ་ད་ང་བཅས་འདི་གུ་སྨྱོ་རྫས་འདི་གུ་གཙོ་བོ་བཏོན་ཏེ་གིས་སྦེ་ལཱ་འབད་མ་ཚུགས། ཁྲིམས་འགལ་གྱི་ལཱ་དང་དེ་ལས་སྨྱོ་རྫས་ཀྱི་ལཱ་འདི་སླ་བསྲེ་སྦེ་འབད་བའི་སྒང་ལས་ང་བཅས་ཀྱིས་འདི་ལུ་གཙོ་བོ་བཏོན་ཏེ་གིས་སྦེ་ལཱ་འབད་མ་ཚུགས། ད་བཀའ་རྒྱ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཕྱག་གསརཔ་འགོ་བཙུགསཔ་དང་འཁྲིལ་ཏེ་གིས་སྦེ་ཏེ་ང་བཅས་འདི་ལུ་གཙོ་བོ་བཏོན་ཏེ་གིས་སྦེ་ར་ལཱ་འབད་ནི་གི་དོན་ལས་སྨྱོ་རྫས་ཀྱི་ཕྱག་ཅིག་འགོ་བཙུགས་མི་འདི་ར་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཨིན། ལཱ་འབད་མི་ལེ་ཤ་འདུག་ལགས། འདི་བཟུམ་སྦེ་ལཱ་བཀྲ་མ་ཤིསཔ་འབད་མི་ཏེ་དེ་ལས་སྨྱོ་རྫས་མར་ཕྱི་གི་རྒྱལ་ཁབ་ལས་འབག་སྟེ་གིས་སྦེ་ང་བཅས་རྒྱལ་ཁབ་ནང་ན་འབག་འོང་མི་དེ་ལས་ནཱ་ང་བཅས་རྒྱལ་ཁབ་ནང་ན་འབག་སྟེ་གིས་སྦེ་བཀྲམ་འབད་མི་མི་ལེ་ཤ་འདུག། དོན་དག་འདི་ནཱ་ཐེབས་སྦེ་དབྱེ་བ་རྐྱབ་བལྟཝ་འདྲཝ་ཅིག་འབད་བ་ཅིན་ཏི་རུ་ཁེབ་ས་ཅིག་གི་དོན་ལས་ཨིན་མས། མར་ལུ་ཏི་རུ་1000སྦེ་ཐོབ་པ་ཅིན་ནཱ་ལུ་3000-4000སྦེ་བཙོངམ་མས། མར་ལུ་2000-3000སྦེ་ཐོབ་པ་ཅིན་ནཱ་ལུ་7000-8000སྦེ་བཙོངམ་མས། ཏེ་དེ་ལས་འདི་ག་ར་ང་བཅས་ཀྱིས་ནཱ་ཐེབས་སྦེ་དབྱེ་བ་རྐྱབ་བལྟཝ་ད་འདི་ད་ཏི་རུ་ཕྱམ་ཕྱིམ་ཅིག་ག་དེ་མགྱོགས་མགྱོགས་བཟོ་ནི་གི་འཆར་གཞི་ཨིན་མས། ཏེ་ལཱ་འདི་འབད་མི་འདི་ཚུ་ང་བཅས་རའི་འབྲུགཔ་ར་ཨིན་མས། ཅ་ལ་འདི་རོགས་རྒྱ་གར་མར་ལས་ཐོན་ཏེ་གིས་སྦེ་རྒྱ་གར་གྱིས་མར་ལས་ལེན་རུང་ར་ང་བཅས་ར་གི་འབྲུགཔ་ར་ཨིན་མས། ལཱ་འདི་འབད་མི་འདི་ཡང་ཕམ་དང་སྤུན་ཆ་འོང་། འདི་སྨྱོ་རྫས་ལག་ལེན་འཐབ་མི་འདི་ཡང་ང་བཅས་ར་གི་ན་གཞོན་ར་ཨིན་མས། ང་བཅས་ར་གི་འབྲུགཔ་ར་ཨིན་མས། འདི་ཚུ་གིས་ཕམ་དང་སྤུན་ཆ་འོང་། ད་འདི་དང་འཁྲིལ་ཏེ་གིས་སྦེ་ཏེ་དེ་ལས་ང་བཅས་རེ་རེ་བཞིན་དུ་གིས་འགན་ཁག་འབག་སྟེ་གིས་སྦེ་ཏེ་དེ་ལས་མར་ཕབ་རྐྱབ་དགོ་མི་འདི་ང་བཅས་ག་ར་གི་འགན་ཁག་ཨིན་མས་ཟེར་མནོཝ་མས། ཏེ་ད་འདི་སྨྱོ་རྫས་ཡར་སེང་འགྱོ་དགོ་མི་གནད་དོན་གཙོ་བོ་ཅིག་ཨ་ནི་ད་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་ད་སྨྱོ་རྫས་ཀྱི་ཕྱག་འདི་སོ་སོ་སྦེ་ཕྱེ་ཞིནམ་ལས་ད་ང་བཅས་ཀྱིས་འདི་གུ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་དོ་ལགས། འདི་མ་ཚད་ང་བཅས་ཀྱིས་ICP ཟེར་ལགས་Integrated Check Post ཟེར་སླབ་འདི་གི་བཙུགས་ཏེ་གིས་སྦེ་ཡོད་པས། འདི་གིས་ང་བཅས་ལུ་གནམ་མེད་ས་མེད་ཏེ་མི་བཀྲ་མ་ཤིསཔ་ཡར་དང་མར་འགྱོ་མི་འདི་ཚུ་འདི་གི་ཐོག་ལས་སྦེ་ང་བཅས་ཀྱིས་འཛིན་བཟུང་འབད་དོ། འདི་གིས་མ་ཚད་ད་ང་བཅས་ཀྱིས་CPMS ཟེར་མི་ཅིག་གཞི་བཙུགས་འབད་དེ་གིས་སྦེ་ཡོད་པས། ཨ་ནི་CPMS འདི་གི་ཐོག་ལས་སྦེ་ད་ང་བཅས་ཀྱིས་མི་བཀྲ་མ་ཤིསཔ་འབད་མི་འདི་ཚུ་མི་དོགས་པ་ཅན་འདི་ཚུ་མི་ལཱ་བྱ་བ་ངན་པ་འབད་མི་འདི་ཚུ་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱིས་བདག་བཟུང་དོ་ཟེར་ཞུ་ནི་ཨིན། ཏེ་ཨ་ནི་ལས་བརྟེན་ཏེ་གིས་སྦེ་ད་མི་སེར་ཧ་ལས་དགོཔ་མེད། ད་ལཱ་འདི་ཤུགས་བཏོན་འབདཝ་ད་ལུ་བཅུད་མངམ་ཐོན་འོང་། ལཱ་འདི་མ་འབདཝ་འདྲཝ་ཅིག་འབད་བ་ཅིན་བཅུད་མི་ཐོན་པས། ད་འདི་བཅུད་འདི་འདི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཨིན། ད་ཧེ་མ་གི་དུས་ཚོད་ཁར་ལྷོདཔ་ད་ལུ་ཧེ་མ་འདི་ང་བཅས་ཀྱིས་གཙོ་བོ་བཏོན་ཏེ་གིས་སྦེ་ལཱ་འབད་མ་ཚུགསཔ་ལས་ད་ལྟོ་ང་བཅས་ཀྱིས་གཙོ་བོ་བཏོན་ཏེ་གིས་སྦེ་ལཱ་འབད་དོ་ཟེར་ཞུ་ནི་ཨིན། འདི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ལགས་ལགས། ད་དེ་སྦེ་ཐོན་དགོ་མི་གི་གནད་དོན་འདི་ཚུ་ཡང་ཁ་གསལ་སྦེ་ར་གསུང་གནང་དེས་ལགས། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཁྲིམས་སྲུང་གི་འགན་ཁུར་དང་འཁྲིལ་ཏེ་གིས་སྦེ་ས་མཚམས་འཛུལ་སྒོ་ཟེར་འབད་ནི་མིན་འདུག། ནཱ་ལས་MDP ཟེར་གསུང་གནང་སྟེ་ང་བཅས་གཅིག་བསྡོམས་ཀྱི་སྒོ་ར་འདི་ཚུ་ནང་ལས་ཕར་ཞིབ་དཔྱད་ཀྱི་རིམ་པ་འདི་ཚུ་དེ་སྦེ་ར་འགོ་འདྲེན་འཐབ་ནི་ཡོད་ལགས། ཏེ་ཁྲིམས་དང་འཁྲིལ་ཏེ་གིས་སྦེ་འབད་རུང་སྨྱོ་རྫས་ནང་འདྲེན་འབད་ནི་འདི་མ་ཆོག་པའི་གི་རིམ་པ་འདུག་ཟེར། ཨིན་ཏེ་གིས་སྦེ་འབད་རུང་རྒྱལ་ཁབ་ཀྱི་ནང་ན་ཟེར་འབད་ནི་མིན་འདུག། ཁྲོམ་ཁ་ལས་ཕར་སྨྱོ་རྫས་སྤྱོད་མི་འདི་ཚུ་གིས་ག་ཏེ་ལས་ཡང་ཐོབ་དོ་བཟུམ་མའི་གི་མཐོང་སྣང་དང་ཚོར་སྣང་འདུག་ཟེར། ག་ཅི་སྨོ་ཟེར་བ་ཅིན་སྨྱོ་རྫས་སྤྱོད་མི་འདི་ཚུ་གིས་ནམ་ར་སྤྱོད་དགོ་རུང་སྤྱོད་ཆོག་ཆོག་པའི་གི་གནས་སྟངས་གུ་འབདཝ་ད་ལུ་ཞིབ་དཔྱད་འབད་ནི་གི་རིམ་པ་འདི་ཚུ་ནང་ལུ་ཐང་ཐིག་དུམ་གྲ་རེ་ཤོརཝ་མེན་ན་ཟེར་གྱི་དོགས་པ་ཆགསཔ་ཨིན་པས་ཟེར། འདི་ཅིག་གསན་གནང་། ལགས་བཀའ་དྲིན་ཆེ། ད་འདི་དུས་ཚོད་ཁར་ལྷོདཔ་ད་ལུ་ད་ང་བཅས་ཨརཝ་བདའ་མི་ཨིན་མས། ཨརཝ་འདི་ཚུ་ང་བཅས་ཀྱིས་ཧེ་མ་འགྱོ་མི་ཨིན་མས། ཨརཝ་ཚ་ཁ་ཚུན་ང་བཅས་ལས་བརྒལཝ་མས། ང་བཅས་ཚ་ཁ་ཚུན་ཨརཝ་འཛིན་བཟུང་འབད་ཚུགས་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཉིནམ་གཅིག་ལས་ཉིནམ་གཅིག་མི་གི་ཁྱད་རིག་འདི་འདྲཝ་མ་འདྲཝ་འགྱོཝ་མས། མི་གཅིག་ལས་གཅིག་དྲགཔ་ཐོནམ་མས། ཨརཝ་ཡང་དེ་དང་འཁྲིལ་ཏེ་གིས་སྦེ་ཏེ་ཁྱད་རིག་ཅན་ཐོནམ་མས། ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཡང་ཁྲིམས་སྲུང་གི་ཁ་ཐུག་ལས་ཁྱད་རིག་བཟོ་དགོཔ་ཁག་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་མི་བཀྲ་མ་ཤིསཔ་ལེ་ཤ་ཐོནམ་མས། ལེ་ཤ་ཐོན་མི་སྒང་ལས་ང་བཅས་ཁ་ཐུག་ལས་འཛིན་བཟུང་དང་འཛིན་བཟུང་འདི་ཚུ་ལེ་ཤ་ར་འབད་དོ། ཨིན་དེ་ར་འབད་ཅི་རུང་ད་བཀྲ་མ་ཤིསཔ་འབད་མི་ལེ་ཤ་ར་ཐོནམ་མས། ད་འདི་ཚུ་ང་བཅས་ཀྱིས་འབདཝ་འབད་ས་འདི་ཨིན་ལགས། ད་འདི་ང་བཅས་ཀྱིས་ཁ་གཞན་ཁ་ལས་ལེགས་ཤོམ་སྦེ་གཟིགས་དགོཔ་ཁག་ཆེཝ་མས། ད་མི་འདི་ང་བཅས་ཀྱིས་འཛིན་བཟུང་འབད་ཡི་ར་འགྱོ་དོ། ཨརཝ་འདི་ཐོན་ཡི་ར་སྡོདཔ་མས། ད་དེ་སྦེ་བཀྲ་མ་ཤིསཔ་འབད་མི་འདི་ཐོན་དགོ་མི་རྒྱུ་མཚན་འདི་ག་ཅི་ཨིན་ན། ད་འཛིན་བཟུང་འདི་འབདཝ་འབད་ས་འདི་ང་བཅས་ཀྱིས་བཀག་དམ་འདི་སྒྲིང་སྒྲིང་སྦེ་ར་འབད་དོ། ཨིན་དེ་ར་འབད་ཅི་རུང་མི་བཀྲ་མ་ཤིསཔ་བྱ་བ་ངན་པ་དེ་བཟུམ་འབད་མི་ལེ་ཤ་ར་ཐོནམ་མས། ད་ག་ཅི་ལས་བརྟེན་ཏེ་གིས་སྦེ་ཐོནམ་ཨིན་ན། ད་ལས་སྡེ་དང་ལས་ཁུངས་ལེ་ཤ་ཡོད། འདི་ཚུ་གི་ཁ་ཐུག་ལས་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་གཟིགས་དགོ་པས་མནོ་བཏངམ་མས། ག་ཅི་སྨོ་ཟེར་ན་ད་ལྟོ་ང་བཅས་ཀྱི་ནང་ལུ་ད་ལཱ་གཡོག་མ་ཐོབ་པའི་གི་དཀའ་ངལ་གཡོག་མ་ཐོབ་པའི་གི་དཀའ་ངལ་ལེ་ཤ་འདུག་ལགས། ག་གིས་མཁྱེན་ས་ཨིན། ད་ཅི་འདི་འདི་ལས་བརྟེན་ཏེ་གིས་མེན་ན་མནོ་བའི་གི་དོགས་པ་ཆགས་དོ་ང་བཅས། ཏེ་མི་ལཱ་འབད་བཟའ་དགོ་པས། དཔེ་ཆ་ལྟ་མི་འབད་རུང་འདྲ་དཔེ་ཆ་མ་ལྟ་མི་འབད་རུང་འདྲ་ལཱ་ཅིག་འབད་བཟའ་དགོ་པས། ལཱ་འདི་མི་འབད་སྒང་ལས་མི་བཀྲ་མ་ཤིསཔ་འབདཝ་མས། སྨྱོ་རྫས་ཀྱི་ཚོང་འབྲེལ་འབདཝ་མས། ཨརཝ་བརྐུཝ་མས། བཀྲ་མ་ཤིསཔ་འབདཝ་མས། ཏེ་འདི་ད་ང་བཅས་ཁ་ཐུག་ལས་འདི་ཁྲིམས་དང་འཁྲིལ་ཏེ་གིས་སྦེ་ལཱ་ག་དེ་དྲག་དྲག་ཕྱག་ཞུ་ནི་ལགས། དེ་འབདཝ་ད་ད་འདི་ཁྲིམས་ཀྱི་ཁ་ཐུག་ལས་རྐྱངམ་ཅིག་མེན་པར་ད་ཁག་སོ་སོ་ལས་གཟིགས་དགོཔ་ཁག་ཆེ། ཏེ་ཁག་སོ་སོ་སྦེ་གཟིགས་དགོ་པའི་གི་ལས་སྡེ་དང་ལས་ཁུངས་ལེ་ཤ་ཡོད། འདི་ཚུ་གིས་གཟིགས་ཏེ་གིས་སྦེ་འདི་གི་སྟབས་བདེ་ཏོག་བཟོ་དགོཔ་འདུག། ལགས་ལགས། ད་རེས་དམིགས་བསལ་གྱི་ཐབས་ལམ་ཅིག་འདི་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ག་ཅི་སྟོནམ་སྨོ་ཟེར་བ་ཅིན་ཁྲིམས་འགལ་གྱི་ནང་ལས་སྨྱོ་རྫས་འདི་གནམ་མེད་ས་མེད་ཚ་གྱང་བཞེས་ཏེ་གིས་སྦེ་ད་རེས་སྨྱོ་རྫས་ཀྱི་ཆ་འོག་ཅིག་ལོགས་སུ་སྦེ་བཙུགས་ནུག་ཟེར་ལགས། ཏེ་ཞིབ་དཔྱད་དང་དེ་ལས་འཛིན་བཟུང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཧེ་མ་ལས་ཁྲིམས་ཀྱི་རིམ་གྱིས་འབདཝ་དང་འཁྲིལ་ཏེ་གིས་སྦེ་ར་མཛདཔ་དང་མཛད་བཞིན་དུ་ར་ཡོད་ཟེར། ད་རེས་ཆ་འོག་ཅིག་སོ་སོ་ཅིག་སྦེ་བཙུགས་འབདཝ་ད་དེ་ཚུ་གི་ཆ་རྐྱེན་ཐེབས་ཅིག་ཐབས་ལམ་ཐེབས་ཅིག་བཏོན་ཏེ་གིས་སྦེ་ཕྱག་ལཱ་ཅིག་ག་ཅི་གནང་དོ་ག་ཟེར་མི་ཅིག། ད་འདི་ཚུ་འདི་ང་ད་ཅི་འགོ་དང་འགོ་ལས་ཞུ་དོ་བཟུམ་སྦེ་ཨིན། ད་ང་བཅས་ཀྱི་ནང་ལུ་ང་བཅས་རའི་གི་ཁྲིམས་རྒྱལ་གཞུང་འབྲུག་གི་འགག་སྡེ་གི་ལྟེ་བ་ནང་ལུ་གཙོ་འཛིན་ཁོ་ར་ལས་དབུ་གཙོས་ཏེ་གིས་སྦེ་ཞལ་འཛོམས་ཚུགས་ཚུགས་ས་ཨིན་ལགས། བསྟུན་གྲོས་ཕུལ་ཕུལ་ས་ཨིན་གཞུང་དང་གཅིག་ཁར་ལུ། ད་ང་བཅས་པདྨ་སེན་ཊར་དང་གཅིག་ཁར་ལུ་ཞལ་འཛོམས་ཚུགས། ཏེ་དེ་ལས་Ministry of Education དང་གཅིག་ཁར་ལུ་ཞལ་འཛོམས་ཚུགས། PMO གི་ཨོ་ཕིསི་དང་གཅིག་ཁར་PM ཁོ་ར་དང་གཅིག་ཁར་ར་ང་བཅས་ཞལ་འཛོམས་ཚུགས་ས་ལས་ཚུགས། ཞལ་འཛོམས་འདི་ཚུ་ང་བཅས་དེ་སྦེ་ཚུགས་ཏེ་གིས་སྦེ་ཏེ་ང་བཅས་ལས་རིམ་འདི་ཚུ་དེ་སྦེ་བརྩམ་དོ་ལགས། ཏེ་ད་ལྟོ་ང་བཅས་ཀྱིས་ད་ལྟོ་ཐད་ཀར་ང་བཅས་ཀྱི་Nationwide Drug Testing for the Drivers and the Schools ཟེར་མི་འདི་ཡང་འདི་ལས་བྱུང་བྱུངམ་ཨིན་ཟེར་ཞུ་ནི་སྦེ་ཨིན། འདི་ཚུ་ག་ར་ང་བཅས་ལས་རིམ་དང་ཆ་འོག་འདི་བཟོ་སྟེ་གིས་སྦེ་ང་བཅས་ནཱ་གཙོ་ཁང་ལས་འཇུག་སྟེ་གིས་སྦེ་གཙོ་འཛིན་ཁོ་ར་གིས་དབུ་གཙོས་ཏེ་གིས་སྦེ་ལས་རིམ་བརྩམས། དེ་ལས་ང་བཅས་མར་འོག་ལུ་ལཱ་འབད་མི་འདི་ཚུ་ལུ་ལཱ་བསྐུལ། ཏེ་དེ་ལས་ང་བཅས་ལཱ་འབད། ཏེ་འདི་ཚུ་ག་ར་ད་ང་བཅས་ཀྱི་ལས་རིམ་འདི་ཚུ་དེ་སྦེ་རེ་རེ་བཞིན་དུ་སྦེ་ང་བཅས་ལག་ལེན་འཐབ་དོ་ཟེར་ཞུ་ནི། དེ་ལས་ཕར་ད་ང་བཅས་ལག་ལེན་འཐབ་འཐབ་ས་ར་སྡོད་འོང་། ད་ང་བཅས་ཀྱི་ཁ་ཐུག་ལས་འདི་ག་དེ་དྲག་དྲག་ད་ང་བཅས་ཀྱིས་ད་རུང་ལོག་སྟེ་གིས་སྦེ་ང་བཅས་གསུང་བཤད་འདི་ནང་འགྱོ་དགོ་པས། གསུང་བཤད་འདི་དང་འཁྲིལ་ཏེ་གིས་སྦེ་ང་བཅས་སྨྱོ་རྫས་འདི་མ་པ་ལས་རྩ་མེད་བཏང་ནི་གི་ང་བཅས་རྩ་མེད་བཏང་ནི་གི་ང་བཅས་འཆར་གཞི་ཨིན་ཟེར་ཞུ་ནི་སྦེ་ཨིན། ག་དེ་དྲག་དྲག་ད་རྩ་མེད་བཏང་དགོ་མི་འདི་ཡང་ང་བཅས་རའི་རྒྱལ་ཁབ་འདི་ད་ལྟོ་ར་སྨྱོ་རྫས་འདི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་མི་ཐོན་ག་ཟེར། ང་བཅས་རའི་གི་ན་གཞོན་འདི་ཚུ་མེདཔ་ཐལ་ཏེ་གིས་སྦེ་ང་བཅས་རའི་རྒྱལ་ཁབ་ལུ་སྟབས་མ་བདེཝ་མི་ཐོན་ག་ཟེར། ཏེ་ཨ་ནི་ལས་བརྟེན་ཏེ་གིས་སྦེ་ད་ང་བཅས་འདི་དེ་སྦེ་རྩ་མེད་བཏང་ནི་གི་འཆར་གཞི་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་སྦེ་ཨིན། ལགས་སོ། ད་ཅི་འདི་ལོ་རྒྱུས་ག་ཅི་ར་ཐོན་དགོ་རུང་ཡང་ང་བཅས་ར་ཡིག་ཚང་འདི་ཚུ་གི་བར་ན་མཉམ་འབྲེལ་ལེགས་ཤོམ་མེད། ལཱ་གཅིག་སྦེ་འབད་མ་ཚུགས། དམིགས་པ་གཅིག་སྦེ་བསྐྱེད་མ་ཚུགསཔ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་མའི་གི་སྟབས་མ་བདེཝ་བྱུང་བྱུང་བའི་གི་སྙན་ཞུ་ལེ་ཤ་འདུག་ལགས། ཀོ་ཨོར་ཌི་ནེ་ཤཱན་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ། ད་ད་རེས་ང་བཅས་དེ་བཟུམ་མའི་གི་སྟབས་མ་བདེཝ་གི་ཐད་ཁར་ལྷོད་དེ་གིས་སྦེ་འབད་རུང་གཞུང་མིན་ལས་ཚོགས་ཀྱི་རྒྱལ་གཞུང་འབྲུག་གི་འགག་སྡེ་འདུག། ཤེས་རིག་ལྷན་ཁག་འདུག། གཙུག་སྡེ་འདི་ཚུ་མཉམ་འབྲེལ་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་དེ་བཟུམ་མའི་གི་དཀའ་ངལ་འདི་མངམ་སྦེ་ཐོན་དོ་བཟུམ་སྦེ་མི་གཟིགས་པས་ག་ཟེར་ལགས། གཟིགསཔ་འདྲཝ་ཅིག་འབད་བ་ཅིན་ད་རེས་འདི་ད་ཅི་ནཱ་ལས་གསལ་གནང་སྟེ་ད་ག་ར་གཅིག་ཁར་སྦེ་ཁ་སླབ་ཞིནམ་ན་ཐ་ན་བློན་ཆེན་ཡིག་ཚང་ལས་འགོ་བཙུགས་ཏེ་གིས་སྦེ་ང་བཅས་ལཱ་གཅིག་ཁར་འབད་ནི་འགོ་བཙུགས་ཡི་ཟེར། དེ་ཚུ་ལས་བརྟེན་ཏེ་གིས་སྦེ་ནཱ་ལས་ཕར་མཉམ་འབྲེལ་ལེགས་ཤོམ་བྱུང་སྟེ་གིས་སྦེ་ཁེ་ཕན་ཐེབས་སྦེ་སྤྱོད་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ཟེར་ལགས། ང་བཅས་ཀྱིས་ཆ་འོག་འདི་གཞི་བཙུགས་སྦེ་སྡེ་ཚན་འདི་ཚུ་གཞི་བཙུགས་སྦེ་ཞིནམ་ད་དེ་ལས་ང་བཅས་ཀྱིས་ད་ང་བཅས་རའི་གི་ནཱ་རྒྱལ་གཞུང་ལྟེ་བ་ལས་གཙོ་འཛིན་ཁོ་ར་གིས་དབུ་གཙོས་ཏེ་གིས་སྦེ་ཏེ་ལས་རིམ་འདི་ཚུ་བརྩམས། ཞལ་འཛོམས་འདི་ཚུ་ཚོགས། ཏེ་དེ་ལས་ང་བཅས་National Drug Task Force ཟེར་ཡོད་པས་ལགས། ཏེ་དེ་ཡང་རོགས་སྐུ་མགྲོན་གཙོ་བོ་ཅེར་མེན་སྐུ་མགྲོན་པྲའིམ་མི་ནིསི་ཊར་ཁོ་ར་ཨིན་ཟེར་ཞུ་ནི། ཏེ་དེ་ལས་ཁོ་གིས་སྦེ་ད་National Drug Task Force འདི་ཡོད་པས་ལགས། ད་ག་ཅི་ར་འབད་རུང་བཅུད་འདི་ནཱ་ལས་བཏོན་པས། བཅུད་འདི་དེ་ལས་བཏོན་སྦེ་དེ་ལས་པདྨ་སེ་ཀེ་ཊེ་རེཊ་ལུ་འབག་འོངམ་ཨིན་ལགས། པདྨ་སེ་ཀེ་ཊེ་རེཊ་ནང་ལྷོད་པའི་སྒང་ལས་ད་ང་བཅས་རྒན་ཁག་འབག་སྡོད་མི་འགོ་དཔོན་འདི་ཚུ་གིས་ཕར་འགྱོ་སྟེ་གི་སྦེ་པདྨ་སེན་ཊར་དང་གནམ་བསྟུན་གྲོས་རྐྱབ་ཞལ་འཛོམས་ཚོགས་ཏེ་གི་སྦེ་དེ་ལས་བཅུད་བཏོན་པས། དེ་ལས་བཅུད་བཏོན་ཏེ་གི་སྦེ་དེ་ལས་ང་བཅས་མར་ས་གོ་ནང་ལུ་ཏེ་ལཱ་འབད་མི་འདི་ཚུ་ལུ་བཀྲམ། དེ་ལས་ལཱ་འབད་མི་འདི་ཚུ་གིས་དེ་དང་འཁྲིལ་ཏེ་གི་སྦེ་ལཱ་འབད་ཡི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ལྟོ་ང་བཅས་ཀྱི་ཡར་PMO National Drug Task Force གི་ཁ་ཐུག་ལས་སྦེ་པདྨ་སེ་ཀེ་ཊེ་རེཊ་པདྨ་སེ་ཀེ་ཊེ་རེཊ་གི་ཁ་ཐུག་ལས་ད་ང་བཅས་ར་RBP དེ་ལས་ང་བཅས་BCTA ཧེ་མ་འབད་བ་ཅིན་RSTA སླབ་མས། ཏེ་Ministry of Education ཏེ་དེ་ལས་འདི་ཚུ་ང་བཅས་ག་ར་རབ་རུབ་བཏང་སྟེ་གི་སྦེ་ད་ཧེ་མ་ང་བཅས་ཀྱི་ད་ང་བཅས་ར་གི་བར་ན་ལུ་ཨ་ཙི་རེ་སྟབས་བདེཝ་མ་བདེཝ་ཕྱམ་ཕྱིམ་རེ་ཡོད། ཏེ་ཕར་དང་ཚུར་ང་བཅས་ར་གཅིག་གིས་གཅིག་ལུ་འབྲེལ་བ་ལེགས་ཤོམ་སྦེ་འཐབ་འབད་མ་ཚུགས་མི་འདི་ཚུ་ད་ང་བཅས་འདི་ལས་ཕར་ད་འདི་ཚུ་ག་ར་གསལ་ཞིབ་འབད་དེ་གི་སྦེ་འབྲེལ་བ་འཐབ་སྟེ་གི་སྦེ་ལགཔ་མཐུད་དེ་གི་སྦེ་གནས་སྐབས་གསརཔ་བཏོན་ཏེ་གི་སྦེ་ཏེ་ང་བཅས་ཕྱག་ལཱ་མཛད་དོ་ཟེར་ཞུ་ནི་ཨིན། ཏེ་འདི་ལས་ཕར་ད་འདི་ད་དེ་སྦེ་ར་འབད་དེ་གི་སྦེ་ཏེ་དེ་སྦེ་ར་ཡར་གོངམ་འདི་ཡར་ལས་འབད་རུང་ར་འདི་དང་འཁྲིལ་ཏེ་གི་སྦེ་རྒྱབ་སྐྱོར་འབད། གཞུང་གི་ཁ་ཐུག་ལས་འབད་རུང་འདི་དང་འཁྲིལ་ཏེ་གི་སྦེ་རྒྱབ་སྐྱོར་འབད། ཏེ་ང་བཅས་ཁ་ཐུག་ལས་འབད་རུང་ར་ག་དེ་དྲག་དྲག་འཐུས་མ་ཤོར་བར་ཕྱག་ཞུ་ནི་གི་ང་བཅས་ར་གི་རེ་བ་འདི་ཨིན། ཏེ་འདི་ལུ་འདི་འདི་ལས་ཕར་ད་དེ་སྦེ་ར་འབད་ཐོན་སོངམ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་འདི་མ་ད་སྤུ་ལས་ར་མི་ཐོན་མནོ་ཡི་ལགས། ལགས་ལགས། ད་ལོགས་གཅིག་ཁ་ལས་ང་བཅས་རྒྱལ་གཞུང་འབྲུག་གི་འགག་གཏོགས་ཀྱི་ཁ་ཐུག་ལས་ཁྲིམས་དང་འཁྲིལ་འཁྲིལ་བའི་གི་འགན་ཁུར་འདི་ཚུ་མ་བཏུབ་བཏུབ་སྦེ་བསྣམ་པའི་ཞོར་ཁྲིམས་བཀལ་དགོ་ས་ཁྲིམས། འཛིན་བཟུང་འབད་དགོ་ས་འཛིན་བཟུང་། དེ་ལས་ཁྲིམས་ཁང་ནང་བསྐྱལ་དགོ་ས་བསྐྱལ་སྦེ་སྦེ་ཐ་ན་དོ་དམ་གྱི་འོག་ལུ་ཡང་ལེ་ཤ་བསྡམས་པའི་གི་ལོ་རྒྱུས་དང་གནས་ཚུལ་ཚུ་གོཝ་ཨིན་པས་ཟེར། ལོགས་གཅིག་ཁ་ལས་ཨ་ནི་བཟུམ་མའི་གི་བྱ་ངན་འབད་མི་འདི་ལོ་གཅིག་བ་ལོ་གཅིག་ཡར་སེང་འགྱོ་འབདཝ་ད་ལུ་ཐབས་ལམ་གྱིས་ར་སྐྱོན་ཐོན་སོངམ་ཨིན་ན་ཡང་ཅིན་ཁྲིམས་སྲུང་གིས་འབད་མི་གི་ཐབས་ལམ་འདི་ར་ད་རེས་ཀྱི་དུས་ཚོད་དང་འཁྲིལཝ་ད་ལུ་མ་བཏུབ་སྦེ་ཐོན་སོངམ་ཨིན་ན་ཡང་ཅིན་མི་གི་བྱ་བ་སྤྱོད་ལམ་ལས་བརྟེན་ཏེ་གི་སྦེ་ར་དཀའ་ངལ་འདི་ཡར་ཡར་འགྱོ་དོ་ག་ཟེར་མི་ཅིག་ང་ར་གི་དོགས་པ་ཨ་ནི་སྦེ་ཆགསཔ་མས་ཟེར་ནཱ་ལས་ག་ཅི་ཟེར་ནི། ལགས། ད་འདི་དུས་དུས་ཁར་ལྷོདཔ་ད་ང་བཅས་ཁ་ཐུག་ལས་ལགས། ང་བཅས་འདི་ཁྲིམས་སྲུང་ཟེར་ང་བཅས་ཁྲིམས་སྲུང་མི་ཨིན་མས། ཁྲིམས་དང་འཁྲིལ་ཏེ་གི་སྦེ་ལཱ་འབད་མི་ཨིན། ཏེ་ང་བཅས་ཁྲིམས་དང་འཁྲིལ་ཏེ་གི་སྦེ་ར་ལཱ་འབད་ནི་ཨིན་ཟེར་ཞུ་ནི། ད་ང་བཅས་ཁྲིམས་དང་འཁྲིལ་ཏེ་གི་སྦེ་ལཱ་འབད་བའི་སྒང་ལས་སྨྱོ་རྫས་ཀྱི་ལཱ་འབད་མི་འཛིན་བཟུང་འབད། སྨྱོ་རྫས་འཛིན་བཟུང་འབད། ཏེ་འདི་དང་འཁྲིལ་ཏེ་གི་སྦེ་ང་བཅས་ཁྲིམས་ཁང་ནང་བཏང་དགོ་པས། ཁྲིམས་ཁང་ནང་བཏང་ར་བཏང་ནི། ད་ཐབས་ར་མིན་འདུག། མ་པ་ནཱ་གིས་གསུངས་དོ་བཟུམ་སྦེ་ད་འཛིན་བཟུང་འདི་ག་ཅི་མང་པའི་སྒང་ལས་དོ་དམ་ནང་ལུ་མི་མང་ཤོས་འགྱོཝ་མས་ལགས། ད་ང་བཅས་དོ་དམ་ནང་ལུ་བཞག་ས་ས་གོ་ཡང་མི་ཤོང་པས། ཁྲེ་ཁྲེ་ཁྲེ་ཁྲེ། ཏེ་ཨ་ནི་འབདཝ་ད་ལུ་དཀའ་ངལ་འདི་ད་ཐོན་ཐོན་ས་འདི་འོང་ལགས། དཀའ་ངལ་འདི་ཐོན་པས་ཟེརཝ་ད་ལུ་ད་ང་བཅས་ཀྱི་ནཱ་གདོང་ཁར་ཡོད་མི་སྟབས་མ་བདེཝ་འདི་མ་སེལ་བར་བཞག་པ་མི་བཏུབ་པས། ཏེ་དཀའ་ངལ་ཐོན་རུང་ར་ད་ང་བཅས་ཀྱི་གདོང་ཁར་ཡོད་མི་སྟབས་མ་བདེཝ་འདི་ང་བཅས་རའི་གི་རྒྱལ་ཁབ་ཀྱི་ཕན་པ་གི་དོན་ལས་འབདཝ་འདྲཝ་ཅིག་འབད་བ་ཅིན་འདི་ང་བཅས་སེལ་ར་སེལ་དགོ་པས། ཏེ་འདི་སེལ་ནི་གི་ཐབས་ཤེས་ལས་བརྟེན་ཏེ་གི་སྦེ་འདི་དཀའ་ངལ་ཕྱམ་ཕྱིམ་ཐོན་མི་འདི་ཚུ་རྒྱབ་ཁར་བཙུགས་བཞག་དགོ་པས། ཨིན་ད་ར་འབད་ཅི་རུང་ང་བཅས་ཀྱིས་མནོ་བསམ་བཏང་དགོཔ་འདི་ཁག་ཆེ་ཟེར་ཞུ་ནི། ད་ང་བཅས་ར་ལས་སྡེ་དང་ལས་ཁུངས་ལེ་ཤ་ཡོད་ལགས། ཏེ་འདི་ཚུ་གི་ཁ་ཐུག་ལས་ཐུགས་ཞིབ་གནང་དགོ། ད་འདི་ཚུ་ག་དེ་སྦེ་སེལ་ནི་ཨིན་ན་ག་དེ་སྦེ་འབད་ནི་ཨིན་ན་ལགས། ཏེ་ད་ད་རུང་ཅིག་འདི་ད་སྨྱོ་རྫས་ལག་ལེན་འཐབ་མི་འདི་ཚུ་དེ་སྦེ་མནོ་སྟེ་འོང་། ད་མང་ཤོས་ཅིག་ར་ང་བཅས་ཀྱིས་ད་ལྟོ་གི་ཊེསཊ་འདི་རྐྱབ་ད་ལུ་ཊེསཊ་འདི་རྐྱབ་ད་ལུ་ད་མང་ཤོས་ཅིག་ར་པོ་ཟི་ཊིབ་ཐོན་པ་ཅིན་ད་ལྟོ་ཚུན་ཚོད་ད་ཁ་ཙ་ཁ་ཉིནམ་ལས་ང་བཅས་འགོ་བཙུགས་ཏེ་གི་སྦེ་ཊེསཊ་འབད་ནི་འགོ་བཙུགས་ཡི། ཞིབ་དཔྱད་འབད་ནི་འགོ་བཙུགས་ཡི། དེ་ལས་ཕར་ད་འབདཝ་འབད་ས་ར་འདི་འོང་། ཏེ་དེ་ལས་ད་ལྟོ་ཚུན་ཚོད་འདི་ད་ལྟོ་མ་པ་པོ་ཟི་ཊིབ་ཐོན་ཡང་མ་ཐོན། ད་ཐོནམ་འདྲཝ་ཅིག་འབད་བ་ཅིན་ང་བཅས་འདི་འཕྲོ་ལས་ར་བཙོན་ཁང་ནང་བཙུགས་བསྡམ་ད་དེ་སྦེ་འབད་ནི་གི་འཆར་གཞི་མེད་ལགས། ད་དེ་ལས་ཕར་ད་རུང་ཡར་ལས་ནེ་ཤ་ནཱལ་ཊཱསཀ་ཕོརསི་གི་ཁ་ཐུག་ལས་ང་བཅས་རའི་ནཱ་གཙོ་ཁང་གི་ཁ་ཐུག་ལས་ང་བཅས་ཞལ་འཛོམས་ཚར་ལེ་ཤ་ཚོགས་ཅི། ལཱ་འདི་དང་ཅ་ལས་འགོ་བཙུགས་ནི། ལཱ་འདི་འགོ་བཙུགས་མ་ཚུགས་མི་འདི་ང་བཅས་ཞལ་འཛོམས་ཚོགས་ལས་རིམ་བརྩམས་འཆར་གཞི་བརྩམས་དེ་སྦེ་ལས་བརྟེན་ཏེ་གི་སྦེ་མཚན་སྟོན་ཚུ་ཅིག་སྦེ་འབད་མ་ཚུགས་པར་ལུས་མི་འདི་ཨ་ནི་ལས་བརྟེན་ཏེ་གི་སྦེ་ཨིན། ཏེ་ཨ་ནི་འཆར་གཞི་འདི་ཚུ་པུ་ར་བརྩམས་ཏེ་གི་སྦེ་ད་ལྟོ་ད་འདི་འཕྲོ་ལས་ར་ང་བཅས་ཀྱི་པོ་ཟི་ཊིབ་ཐོན་མི་འདི་ཚུ་མི་འདི་ཚུ་རོགས་པདྨ་སེ་ཀེ་ཊེ་རི་ཡེཊ་ཀྱི་ཁ་ཐུག་ལས་ཡར་འཇིགས་མེད་རྡོ་རྗེ་དབང་ཕྱུག་ཧོསི་པི་ཊལ་ནང་ལུ་ང་བཅས་ཀྱི་ཡུ་ནིཊ་ཅིག་ར་ཕྱེ་སྟེ་ཡོད་ལགས། ད་སྨན་ཁང་ཁག་རྫོང་ཁག་ག་ཏེ་ལས་ཕར་འདི་ཚུ་ག་ཕྱེ་སྟེ་ཡོད། པོ་ཟི་ཊིབ་ཐོནམ་ཅིག་ད་ང་བཅས་ཀྱི་ཡར་པདྨ་སེ་ཀེ་ཊེ་རི་ཡེཊ་ཀྱི་ངོས་འཛིན་འབད་མི་གི་ཧོསི་པི་ཊལ་གྱི་སའི་ཀི་ཡ་ཊིག་ཝོཌ་འབད་རུང་འདྲ་ག་ཅི་ཝོཌ་འབད་རུང་འདྲ་འདི་ནང་ལུ་བཏང་ནི། ང་བཅས་ཀྱིས་འདི་ནང་ལུ་བཏང་སྟེ་གི་སྦེ་ཆེ་ཆུང་དང་འཁྲིལ་ཏེ་གི་སྦེ་བཅོས་ཁ་རྐྱབ་ནི། མི་འདི་ལུ་ག་དེ་དྲག་དྲག་ང་བཅས་ཀྱིས་བཅོས་ཁ་རྐྱབ་ནི་གི་འཆར་གཞི་ཨིན་ལགས། ཏེ་དེ་ལས་བཅོས་ཁ་རྐྱབ་ཚུགས་ཡོད་མི་བཅོས་ཁ་རྐྱབ། བཅོས་ཁ་རྐྱབ་མ་ཚུགས་མི་ཡོད་མི་ད་དེ་ལས་གནམ་མེད་ས་མེད་ཁྲིམས་ལས་འགལ་འགལ་སྦེ་ལཱ་འབདཝ་འདྲཝ་ཅིག་འབད་བ་ཅིན་ཁྲིམས་ལུགས་དང་འཁྲིལ་ལག་ལེན་འཐབ་ནི། ཏེ་ཆེ་ཆུང་དང་འཁྲིལ་ཏེ་གི་སྦེ་ག་དེ་དྲག་དྲག་ང་བཅས་མི་སེར་འདི་ཚུ་བཅོས་ཁ་རྐྱབ་ཚུགས་མི་འདི་ཚུ་བཅོས་ཁ་རྐྱབ་ཚུགསཔ་ར་བཟོ་སྟེ་གི་སྦེ་རྒྱབ་སྐྱོར་འབད་དེ་གི་སྦེ་ཁོ་ད་ལྟོ་སྨྱོ་རྫས་ལག་ལེན་འཐབ་སྟེ་གི་སྦེ་ཡོད་པ་ཅིན་ཁོ་སྨྱོ་རྫས་ལག་ལེན་མ་འཐབ་པར་ཁོ་ཧིང་སངས་ས་བཟོ་ནི་གི་འཆར་གཞི་ཨིན་ཟེར་ཞུ་ནི། ལགས་ལགས། ད་ད་རེས་ཀྱི་ཞིབ་དཔྱད་འདི་དམིགས་བསལ་གྱི་ལས་རིམ་ཅིག་བཟུམ་སྦེ་ར་གཟིགསཔ་མས་ཟེར་ལགས། ག་ཅི་སྨོ་ཟེར་བ་ཅིན་སྤྱིར་བཏང་གི་དེ་ག་རི་སྣུམ་འཁོར་བཏང་མི་ཚུ་གི་གྲལ་ཁ་ལས་ད་རེས་བཟུམ་ཅིག་འབད་བ་ཅིན་གླ་འཁོར་བཏང་མི་དང་ཚོང་འབྲེལ་གྱི་དོན་ལུ་སྣུམ་འཁོར་ལག་ལེན་འཐབ་སྡོད་མི་འདི་ཚུ་གི་དོན་ལུ་འབདཝ་ད་ལ་ལུ་ཅིག་གནམ་མེད་ས་མེད་ལང་ཤོར་ཐལ་ཏེ་གི་སྦེ་འོང་ཟེར་ལགས། ཁོང་གིས་ལང་ཤོར་ཐལ་ཐལ་བའི་གི་གནས་སྟངས་ལུ་གཞི་བཞག་སྟེ་གི་སྦེ་འབདཝ་ད་ལུ་འཕྲལ་འཕྲལ་སྨན་བཅོས་ཀྱི་ཞབས་ཏོག་དགོཔ་ཐོན་ནི་མས། འཕྲལ་འཕྲལ་སེམས་ཁམས་དང་འབྲེལ་བའི་གི་སྟབས་མ་བདེཝ་རེ་ཡོད་པ་ཅིན་བསླབ་སྟོན་རེ་འབད་དགོ་ནི་མས་ཟེར། དེ་ཚུ་འབད་དེ་གི་སྦེ་སྨྱོ་རྫས་སྤྱོད་མི་མི་འདི་བཅོ་ཁ་རྐྱབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཁོ་ལུ་ཁྲིམས་ཅིག་ཕོག་འོང་ག་ཟེར་ལགས། ད་ང་བཅས་ཊེསཊ་ནང་ལུ་ཊེསཊ་འདི་རྐྱབ་ད་ལུ་པོ་ཟི་ཊིབ་ཐོནམ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ཀྱིས་པདྨ་སེཀྲེ་ཊེ་རི་ཡེཊ་ཀྱིས་ངོས་འཛིན་འབད་མི་གི་སྨན་ཁང་ནང་བཏང་ནི་ལགས། ད་ཁོ་ལེགས་བཅོས་ག་དེ་སྦེ་འབདཝ་མཚམས་ག་འདི་རུང་ཡང་སྨན་ཁང་གི་ཁ་ཐུག་ལས་སྨན་ཁང་གི་མཁས་མཆོག་འདི་ཚུ་གིས་སྦེ་གཟིགས་བཅུག་ནི་ལགས། དེ་འབདཝ་ད་ཁོ་གི་ལའི་སེནསི་འདི་ཡང་ང་བཅས་སིཛ་རྐྱབ། སིཛ་རྐྱབ་སྟེ་གི་སྦེ་ཁོ་གིས་ཐོ་བཀོད་འབད་འོང་། ཁོ་གི་ལའི་སེནསི་ཀེན་སེལ་ཡང་རྐྱབ་འོང་། ད་ང་བཅས་ལཱ་ཅིག་འབདཝ་ད་ལུ་འདི་དང་འཁྲིལ་ཏེ་གི་སྦེ་འཛོལ་བ་ཐོནམ་འདྲཝ་ཅིག་འབད་བ་ཅིན་ཁྲིམས་ཅིག་བཀལ་ར་བཀལ་དགོ་པས། ཁྲིམས་ཅིག་བཀལ་བའི་སྒང་ལས་ཁྲིམས་ལུགས་དང་འཁྲིལ་དགོ་པས། ཁྲིམས་ལུགས་དང་འཁྲིལ་བའི་སྒང་ལས་ཁྲིམས་ཕོག་ར་ཕོག། འདི་འདི་བཀལ་ར་བཀལ་དགོ། འབག་ཡང་འབག་དགོ་ཟེར་ཞུ་ནི། ག་ཅི་སྨོ་ཟེརཝ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་PDL གི་ལའི་སེནསི་གི་ཁ་ཐུག་ལས་སྦེ་ཕྱག་ལཱ་གནང་དོ་ལགས། Professional Driving License Holder ཟེར་མས། Professional Driving License Holder འདི་ཚུ་ཊེག་སི་བཏང་མི་ཨིན་མས། བཱས་བཏང་མི་ཨིན་མས། ཏེ་ཀོ་མར་ཤལ་ཌ་རའི་ཝར་འདི་ཊརཀ་བཏང་མི་འདི་ཚུ་ཨིན་མས། དེ་ལས་ད་བཱས་ཌ་རའི་ཝར་ཊེག་སི་ཌ་རའི་ཝར་ཟེར་མི་ཚུ་ཧེ་མ་ར་ཁོ་རའི་སྲོག་ཁོ་ལུ་ཉེན་ཁ་འདུག། སྨྱོ་རྫས་འདི་ལག་ལེན་འཐབ་སྟེ་གི་སྦེ་ཁོ་ག་རི་བཏང་། སྨྱོ་ཆང་ལག་ལེན་འཐབ་སྟེ་གི་ག་རི་བཏང་པ་ཅིན་དེ་ལས་ཕར་ཁོ་གི་ག་རི་ནང་འགྱོ་མི་ཏེ་མི་སེར་པེ་སེན་ཇར་འདི་ཚུ་ལུ་ཉེན་ཁ་འདུག། བཱས་ནང་འབད་རུང་ཡང་དེ་སྦེ་ཨིན། བཱས་ནང་ལུ་མི་30 40རེ་འབག་འགྱོཝ་མས། ཁོ་ར་གི་ཉེན་ཁ་འདི་ད་ཁོ་ར་གིས་གནམ་མེད་ས་མེད་སེམས་ཀྱིས་ཚོར་ཏེ་གི་སྦེ་བདག་འཛིན་འཐབ་མ་འཐབ་རུང་ར་ཁོ་གིས་འབག་ཁོ་གི་ག་རི་ནང་འགྱོ་མི་མི་30 40གི་སྲོག་གི་ཉེན་ཁ་འདི་ཁོ་གིས་བདག་འཛིན་འཐབ་སྟེ་གི་སྦེ་ལག་ལེན་འཐབ་དགོཔ་འདི་ཁག་ཆེ་མེན་ན་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ཏེ་དེ་ལས་ད་ང་བཅས་ཀྱིས་ག་ཏེ་ལས་གཟིགས་དགོ་པས་ལགས། དེ་སྦེ་གཟིགས་པའི་སྒང་ལས་ད་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། Professional Driving License Holder ཟེར་མི་འདི་བཱས་ཌ་རའི་ཝར་ཊེག་སི་ཌ་རའི་ཝར་ཉེན་ཁ་འདི་ཕར་མི་ལུ་འདུག། ཁོ་ར་ལས་བརྟེན་ཏེ་གི་སྦེ་ཁོ་གི་བྱ་བ་སྤྱོདཔ་ལས་བརྟེན་ཏེ་གི་སྦེ་ཏེ་ཉེན་ཁ་འདི་མི་སེར་ལུ་འདུག། ད་དེ་སྦེ་ཞུཝ་ད་ལུ་ཌ་རའི་ཝར་བཱས་ཌ་རའི་ཝར་དང་ཊེག་སི་ཌ་རའི་ཝར་ཌ་རའི་ཝར་འདི་ཚུ་དེ་སྦེ་ཨིན་མས་ཟེར་ཞུཝ་མེན་ལགས། ད་དེ་སྦེ་འབད་མི་ལེ་ཤ་འདུག། ལེ་ཤ་ཡོདཔ་ད་ལུ་ད་ང་བཅས་ཀྱིས་མེདཔ་བཟོ་ནི་འདི་ང་བཅས་འགན་ཁག་ཨིན་མས། ཏེ་བཟོ་དགོཔ་ཁག་ཆེ་ཟེར་མནོ་སྟེ་གི་སྦེ་ཏེ་ད་འདི་དེ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི། ད་ཁྲིམས་འདི་ཁྲིམས་ལུགས་དང་འཁྲིལ་ཏེ་གི་སྦེ་ཕོགཔ་ངེས་ཏེ་གི་བཀལ་ར་བཀལ་དགོ། ཁྲིམས་མ་བཀལ་བར་ད་མི་སེར་གྱིས་ཧ་གོ་སྟེ་གི་སྦེ་ཏེ་ཁོང་ར་གིས་ར་ལེགས་བཅོས་འབད་དེ་གི་སྦེ་ཁོང་གིས་ར་སྟབས་བདེ་ཏོག་ཁོང་རའི་ལག་པར་ཡོད་ཁོང་གིས་བཟོ་དཔ་འདྲཝ་ཅིག་འབད་བ་ཅིན་ང་བཅས་འདི་བརྟག་ཞིབ་ཡང་འབད་དགོཔ་མིན་འདུག། ཁྲིམས་ཡང་བཀལ་དགོཔ་མིན་འདུག་ཟེར་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་གུ་ད་ཅི་ཞུ་དོ་བཟུམ་སྦེ་ཨིན། དེ་ཚུ་ག་ར་ང་བཅས་ཀྱི་མི་རེ་རེ་བཞིན་དུ་གི་འགན་ཁག་ཅིག་ཡོད། འགན་ཁག་འདི་འབག་སྟེ་གི་སྦེ་ཕྱག་ལཱ་གནང་དཔ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ཐོན་དགོཔ་ཡོད་ར་མེད། ད་རེས་སྨྱོ་རྫས་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ལོ་གཅིག་བ་ལོ་གཅིག་ཡར་ཡར་འགྱོཝ་ད་རྒྱལ་གཞུང་འབྲུག་གི་འགག་སྡེ་གི་འགོ་འདྲེན་གྱི་ཐོག་ལས་སྦེ་གཙུག་སྡེ་དག་པ་ཅིག་མཉམ་བསྡོམས་འབད་བའི་ཤུལ་ད་རེས་དམིགས་བསལ་གྱི་ལས་རིམ་ཚུ་འགོ་འདྲེན་འཐབ་འབད་མི་འདི་གིས་མ་འོངས་པའི་གི་ནང་ལུ་དེ་བཟུམ་མའི་གི་སྟབས་མ་བདེཝ་ཚུ་མར་ཕབ་རྐྱབ་ཚུགས་ག་ཟེར། གཅིག་འདི་ད་རེས་རྩ་མེད་བཏང་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། རྩ་མེད་བཏང་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ད་ང་བཅས་རའི་ཁ་ཐུག་ལས་འདི་ག་དེ་དྲག་དྲག་ད་རུང་ང་ལོག་སྟེ་ཞུ་གེ་ལགས། 2022ཀྱི་ཞབས་ཀྱི་གསུང་བཤད་འདི་ང་བཅས་ཀྱིས་ཐུགས་ཁར་བསྣམས་ཏེ་གི་སྦེ་གཟིགསཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་ཐུགས་ཚ་གྱང་གནམ་མེད་ས་མེད་འབག་སྟེ་གི་སྦེ་འདི་གསུང་བཤད་འདི་གསུངམ་མས་ཟེར་ཞུ་ནི་སྦེ། ཏེ་དེ་ཡར་ལས་དེམ་ཅིག་གསུངམ་གིས་ར་བཏུབ་པས་ཟེར་མནོ་ཡི། ད་ཕྱག་ལཱ་གནང་མི་མ་ལས་སྡེ་དང་ལས་ཁུངས་ལེ་ཤ་ཡོད། ཏེ་འདི་ཚུ་གིས་འགན་ཁག་འབག་སྟེ་གི་སྦེ་ཕྱག་ལཱ་གནང་དགོ་པས་མེན་ན་ལགས། ཏེ་ང་བཅས་འདི་ད་ཁྲིམས་སྲུང་འགག་པ་ང་བཅས་ཀྱི་འགན་ཁག་ཅིག་ཡོད། ཏེ་འདི་འགན་ཁག་འདི་འབག་སྟེ་གི་སྦེ་ང་བཅས་འབད་དོ། ད་ང་བཅས་ཁ་ཐུག་ལས་འདི་འདི་འགན་ཁག་འབག་སྟེ་གི་སྦེ་ལཱ་འབད་མི་འདི་ང་བཅས་ཀྱི་འཆར་གཞི་འདི་འདི་ཨིན། ག་དེ་དྲག་དྲག་མར་ཕབ་ཚུན་ཕབ། རྩ་མེད་བཏང་ཚུན་བཏང་འབད་ནི་གི་འཆར་གཞི་ཨིན། ད་ང་བཅས་ཀྱིས་བརྒྱ་ཆ་བརྒྱ་ལས་བརྒྱ་སྦེ་ང་བཅས་རྩ་མེད་བཏང་ཚུགས་ཟེར་ཞུ་ནི་མེད། ད་ང་བཅས་ཀྱི་འཆར་གཞི་འདི་རྩ་མེད་བཏང་ནི་གི་འཆར་གཞི་ར་ཨིན། རྩ་མེད་བཏང་ནི་ཟེར་མི་འདི་ད་རུང་ང་བཅས་ཀྱིས་མི་སེར་གྱི་གོ་བ་ལེན་དགོ་ལགས། མི་བཀྲ་མ་ཤིསཔ་འབད་མི། མི་སྨྱོ་རྫས་ཀྱི་ལག་ལེན་འཐབ་མི། སྨྱོ་རྫས་འབག་སྟེ་གི་ཕར་བཙོང་ཚུར་བཙོང་སྟེ་གི་མི་ཕར་ལོགམ་གི་སྲོག་ལུ་ཉེན་ཁ་བསྐྱལ་མི། འདི་ཚུ་གི་རྩ་མེད་བཏང་ནི་གི་འཆར་གཞི་ཨིན། འདི་ཚུ་གི་རྩ་མེད་བཏང་ནི་འཆར་གཞི་འདི་ང་བཅས་འགན་ཁག་རྐྱངམ་ཅིག་མེན། མི་ག་ར་ང་བཅས་ར་འབྲུག་རྒྱལ་ཁབ་ཀྱི་མི་རེ་རེ་བཞིན་དུ་གིས་ཐུགས་བཞེད་གནང་སྟེ་གི་སྦེ་མནོ་བསམ་བཏང་སྟེ་གི་སྦེ་རེ་རེ་བཞིན་དུ་གིས་འགན་ཁག་འབག་སྟེ་གི་སྦེ་འབད་དེ་གི་འབག་སྟེ་གི་སྦེ་ཏེ་རྩ་མེད་བཏང་ནི་གི་འཆར་གཞི་ཨིན། ཏེ་འདི་དེ་སྦེ་འབདཝ་འདྲཝ་ཅིག་འབད་བ་ཅིན་རྩ་མེད་བཏང་ར་བཏང་ཚུགས་ཟེར་ཞུ་ནི། ད་ཁྲིམས་སྲུང་འགག་པ་གུ་ར་རྐྱངམ་ཅིག་བཀལ་བཞགཔ་འདྲཝ་ཅིག་འབད་བ་ཅིན་ཏེ་འདི་རྩ་མེད་བཏང་ནི་འདི་ད་ཁྱོད་ཀྱིས་གསུང་དོ་བཟུམ་སྦེ་ བརྒྱ་ལས་བརྒྱ་བརྒྱ་ལས་བརྒྱ་འདི་ང་བཅས་ཀྱིས་བཏང་ཚུགས་ཟེར་བཏང་ཚུགས་ཟེར་བའི་གི་ཏེ་དེ་ལས་ང་བཅས་ཀྱིས་ད་ལྟོ་ཞུ་མི་ཤེས་ཟེར་ཞུ་ནི། ད་ང་བཅས་འགན་ཁག་འབག་སྟེ་གི་སྦེ་ཏེ་ང་བཅས་ཀྱིས་ག་དེ་དྲག་དྲག་ང་བཅས་རའི་ནང་གི་མི་བཀྲ་མ་ཤིསཔ་འབད་མི་འདི་ཚུ་སྨྱོ་རྫས་ལག་ལེན་འཐབ་མི་འདི་ཚུ་ཏེ་དེ་ལས་མི་སྨྱོ་རྫས་ལག་ལེན་འཐབ་མི་གིས་འབག་སྟེ་གི་སྦེ་ཕར་བསྐྱལ་ཏེ་གི་སྦེ་ང་བཅས་ན་གཞོན་མེདཔ་བཏང་མི་འདི་ཚུ་ང་བཅས་ཨིས་ཀུལ་གྱི་སློབ་ཕྲུག་འདི་ཚུ་མེདཔ་བཏང་མི་འདི་ཚུ་ཏེ་དེ་ལས་ང་བཅས་ཀྱིས་ཨ་ཙི་ཁོང་ཆ་ཁྱབ་དམ་བཏགས་ཏེ་གི་སྦེ་ད་ང་བཅས་ཀྱི་མི་སྡེ་ནང་ལས་ཕར་གནམ་མེད་ས་མེད་འཕེལ་ཏེ་གི་སྦེ་འགྱོ་མ་བཅུག་ནི་གི་ཐབས་ཤེས་ཨིན་ཟེར་ལགས། ང་བཅས་ག་དེ་དྲག་དྲག་དམིགས་གཏད་འདི་འདི་ར་ཨིན་ང་བཅས་ཁ་ཐུག་ལས། ད་ད་ལྟོ་གི་ལས་རིམ་འདི་མཇུག་ཅིག་ནང་ལས་ཨ་ནི་ཅིག་ཞུ་གེ་ཟེར་ལགས། ད་རེས་ང་བཅས་མི་སྡེ་ནང་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་འདི་ཚུ་སེལ་དགོ་པ་ཅིན་དམིགས་བསལ་གྱི་འགན་ཁུར་འབག་མི་གི་གཙུག་སྡེ་འདི་ལེ་ཤ་འདུག། དཔེ་བཟུམ་ཅིག་འབད་བ་ཅིན་ད་རེས་རྒྱལ་གཞུང་འབྲུག་གི་འགག་སྡེ་ཨིན་པས་ཟེར་ལགས། དེ་གི་ནང་ལས་དེ་བཟུམ་མའི་གི་དཀའ་ངལ་སེལ་དགོ་པ་ཅིན་ད་ཅི་ནང་ལས་སེལ་གནང་སྟེ་ག་ར་མཉམ་རུབ་ཀྱི་ཐོག་ལས་མནོ་བསམ་གཅིག་སྦེ་བཏང་ལགཔ་གཅིག་ཁར་མཐུད་དེ་གི་སྦེ་ལཱ་འབད་དགོ་པས་ཟེར། ལཱ་འདི་ཚུ་འབད་དགོཔ་འདྲཝ་ཅིག་འབད་བ་ཅིན་ང་བཅས་མི་སྡེ་གི་ཁ་ཐུག་ལས་ངོས་ལེན་དང་ཡིད་ཆེས་ཅིག་དགོ་པས་ཟེར་ལགས། ནཱ་གི་ཁ་ཐུག་ལས་མཇུག་ཅིག་ལས་རིམ་གཟིགས་མི་ཚུ་ལུ་གསོལ་འདེབས་ག་ཅི་ཞུ་ནི་ཡོད། ད་ངེའི་ཁ་ཐུག་ལས་འདི་ད་ཞུ་ནི་ཟེར་རུང་ར་ལགས། ད་ང་བཅས་ཁ་ཐུག་ལས་འདི་ང་བཅས་ཀྱི་ཞབས་ཀྱི་བཀའ་སློབ་དང་འཁྲིལ་དེ་ལས་ང་བཅས་རའི་གི་ནཱ་གཙོ་ཁང་གི་གཙོ་འཛིན་གྱིས་དབུ་གཙོས་ཏེ་གི་སྦེ་ཏེ་ཁོ་ར་གི་ཁོ་གི་བཀའ་སློབ་དང་འཁྲིལ་ཏེ་གི་སྦེ་ཏེ་ང་བཅས་ག་དེ་དྲག་དྲག་ང་བཅས་མི་སེར་ལུ་ཞབས་ཏོག་ག་དེ་སྦེ་ཞུ་ནི་ཨིན་ན་ག་དེ་སྦེ་ཞུ་ཚུགས་ག་མནོ་བསམ་བཏང་སྟེ་གི་སྦེ་ར་ང་བཅས་ཀྱིས་ཞབས་ཏོག་ཞུ་ནི་གི་འཆར་གཞི་ཨིན་ཟེར་ཞུ་ནི་སྦེ་ཨིན། ཏེ་ང་བཅས་ག་དེ་དྲག་དྲག་ང་བཅས་རའི་གི་མི་སྡེ་འདི་ཚུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་བཞག་ཚུགས་པ་ཅིན་ཟེར་བའི་གི་རེ་བ་བསྐྱེད་དེ་གི་སྦེ་ཨིན་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་འདི་རེ་བ་བསྐྱེད་དེ་གི་སྦེ་ང་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་རྐྱངམ་གཅིག་གིས་འདི་འབད་མི་ཚུགས་ལགས། ད་བརྒྱ་ཆ་ལས་བརྒྱ་འདི་ང་བཅས་རྐྱངམ་གཅིག་གིས་འབད་མི་ཚུགས། ད་ང་བཅས་མི་སེར་གྱི་ཁ་ཐུག་ལས་ང་བཅས་ལུ་རོགས་རམ་དགོ། ཏེ་ད་ལྟོ་ཚུན་ཚོད་ང་བཅས་ལུ་མི་སེར་གྱིས་རོགས་རམ་འབདཝ་འབད་ས་ར་ཡོད། དེ་ལས་ཕར་ད་འབད་རུང་ད་མི་སེར་གྱིས་ང་བཅས་ལུ་རོགས་རམ་འབད་དེ་གི་སྦེ་ཐོནམ་འདྲཝ་ཅིག་འབད་བ་ཅིན་དེ་འདི་ང་བཅས་ཀྱིས་རྩ་མེད་བཏང་ར་བཏང་ཚུགས་ཟེར་ཞུ་ནི། ཏེ་དེ་གིས་མ་ཚད་ད་ང་བཅས་ཀྱི་མི་སེར་གྱིས་འབད་རུང་འདྲ་ད་ཅི་ཞུ་དོ་བཟུམ་སྦེ་ཨིན་ཟེར་ལགས། ལཱ་བཀྲ་མ་ཤིསཔ་འབད་མི་ཨརཝ་རྐུ་མི་འབད་རུང་སྨྱོ་རྫས་ལག་ལེན་འཐབ་མི་འཐབ་འཛིང་འབད་མི་གི་ཟམ་རྐྱབ་མི་སྨྱོ་རྫས་ལག་ལེན་བཀྲ་མ་ཤིསཔ་འབད་མི་མ་ལས་ཅ་ལ་སྨྱོ་རྫས་ནཱ་འབག་བསྐྱལ་མི་ནཱ་ལུ་བཀྲམ་མི་ག་ར་ང་བཅས་ར་གི་འབྲུགཔ་ཨིན། འབྲུགཔ་ག་ར་ང་འབདཝ་འདྲཝ་ཅིག་ང་གི་ཕམ་ཡོད། ཕམ་སྤུན་ཆ་ཡོད། ཁྱོད་འབདཝ་འདྲཝ་ཅིག་ཁྱོད་རའི་ཕམ་སྤུན་ཆ་ཡོད། ཁྱོད་བྱ་བ་ངན་པ་གི་ལཱ་འབད་མི་ཨིན་མས། ང་ཁྲིམས་སྲུང་གི་ལཱ་འབད་མི་ཨིན་མས། ཁྱོད་བྱ་བ་ངན་པ་འབད་མི་འདི་ཡང་ཁྱོད་ལུ་ཕམ་སྤུན་ཆ་ཡོད། ཁྱོད་ར་གིས་འབད་རུང་མནོ་བསམ་བཏང་དགོ་པས། ཁྱོད་ཕམ་སྤུན་ཆ་གིས་འབད་རུང་ཁྱོད་ལུ་བདག་འཛིན་འཐབ་དགོ་པས། གོ་བ་བཤད་བྱིན་དགོ་པས། དང་པ་ར་ཁྱོད་ར་གིས་མནོ་བསམ་བཏང་དགོ་པས། ང་ལཱ་འདི་འབད་མི་འདི་གིས་ཕན་པ་ག་ལུ་ཡོདཔ་ཨིན་ན། ཁྱོད་ར་རྐྱངམ་གཅིག་གི་ངོ་རྐྱང་གིས་ཏི་རུ་དག་པ་ཅིག་གི་ཁེབ་ས་ལས་བཏོན་ཏེ་གིས་སྦེ་འབད་དེ་གིས་སྦེ་ཁྱོད་ཀྱིས་ནཱ་རྒྱལ་ཁབ་ཀྱི་ང་བཅས་ཀྱི་ན་གཞོན་འདི་ཚུ་མེདཔ་བཏང་དོ། ཏེ་འདི་དེ་སྦེ་འབད་ནི་ཨིན་ན་ཁྱོད་ཀྱིས་མནོ་བསམ་ཐེབས་ཅིག་བཏང་དགོ་པས། དེ་ལས་འདི་དང་གཅིག་ཁར་ཁྱོད་ཀྱི་ཕམ་སྤུན་ཆ་འདི་ཚུ་གིས་ཤེསཔ་མཐོངམ་རེ་ཡོདཔ་འདྲཝ་ཅིག་འབད་བ་ཅིན་ད་ལྟོ་ཚང་འདི་ཚུ་གིས་ཤེསཔ་མཐོངམ་རེ་ཡོད་པ་ཅིན་འདི་དང་འཁྲིལ་ཏེ་གིས་སྦེ་གཅིག་གིས་གཅིག་ལུ་གོ་བ་བཤད་བྱིན་དགོ་པས། ཏེ་དེ་སྦེ་འབདཝ་འདྲཝ་ཅིག་འབད་བ་ཅིན་རྐྱངམ་གཅིག་ང་བཅས་ཀྱིས་དོན་འདི་འགྲུབ་ཚུགས་ཟེར་ཞུ་ནི་སྦེ་ཨིན། ད་ཧྲིལ་བུམ་སྦེ་ང་བཅས་ཁྲིམས་སྲུང་ལུ་བཀལ་བཞག་པ་ཅིན་འདི་ཁྱོད་ད་ཅི་ལས་ལོག་ཅི་ལོག་ཅི་གསུང་དོ་བཟུམ་སྦེ་བརྒྱ་ལས་བརྒྱ་འདི་ང་བཅས་ཀྱིས་རྩ་མེད་བཏང་མི་ཚུགས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རུང་ང་བཅས་ཁ་ཐུག་ལས་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་གསོལ་འདེབས་ང་བཅས་མི་སེར་འདི་ཚུ་ལུ་ད་ལྟོ་ཚུན་ཚོད་ཡང་མི་སེར་གྱིས་ང་བཅས་ལུ་རོགས་རམ་འབད་དོ། དེ་ལས་ཕར་ད་འབད་རུང་ང་བཅས་མི་སེར་གྱི་ཁ་ཐུག་ལས་རོགས་རམ་ག་དེ་དྲག་དྲག་འབད་དེ་གིས་སྦེ་ང་བཅས་ཀྱི་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོང་ཏོ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་འདི་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོང་ཏོ་སྦེ་བཞག་ཚུགས་མནོ་བའི་གི་རེ་བ་ཡོད་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཁྱེད་ཀྱིས་རྒྱབ་སྐྱོར་གནང་འོང་མནོ་བའི་གི་རེ་བ་སྦོམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་དང་ཞལ་གྱིས་བཞེས་པ་གིས་མ་ཚད་ནི་ད་རེས་དཀའ་ངལ་ག་ཅི་ཡོད་ག་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་འདི་ཚུ་རྣམ་པ་སྣ་ཚོགས་སྟོན་ཏེ་གིས་སྦེ་ཕྱག་ལཱ་གནང་དོ་ཟེར་གསུངས་གནང་སྟེ། དེ་གི་ནང་ལས་ང་བཅས་སྤྱིར་བཏང་མི་སེར་ཚུ་ང་བཅས་མི་སྡེ་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་དེ་བཟུམ་མའི་གི་དཀའ་ངལ་འདི་མི་སྡེ་གི་ནང་ལུ་དཀའ་ངལ་ཚབས་ཆེ་ཏོག་ཏོ་ཅིག་ཨིནམ་ལས་བརྟེན་ཏེ་གིས་སྦེ་དེ་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་མི་སྡེ་གི་ཁ་ཐུག་ལས་རྒྱབ་སྐྱོར་དང་མཉམ་འབྲེལ་དེ་ཚུ་དགོཔ་སྦེ་ཞུཝ་ཨིན་པས། མི་སྡེ་གི་ཁ་ཐུག་ལས་སྦེ་དེ་སྦེ་ར་གཟིགས་གནང་འོང་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་ཚུ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་པ་འཛིན་པའི་སྐྱེས་ཆེན་དམ་པ་ཚུ་གི་སྐུ་ཚེ་ཞབས་པད་བརྟན་ནི་དང་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་13པ་འདི་རང་ཟླ་དགུ་པའི་ཚེས་12ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་དབང་རྒྱུན་བཤད་གྲྭའི་དབུ་འཛིན་མཁན་པོ་མཆོག་གི་དབུ་བཞུགས་ཐོག་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་ཅིག་གིས་ཚོགས་གནང་ནི་དང་རང་ཟླ་དགུ་པའི་ཚེས་15ལུ་དམིགས་བསལ་རྡོར་གླིང་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གིས་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་རྡོར་གླིང་གཞིས་ཚོགས་དང་གཅིག་ཁར་ཐུགས་འཁུར་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ ཞིང་སྒྲུབ་ནང་བྱོན་ནིའི་ཐུགས་འདོད་ཡོད་མི་ཚུ་ཚེས་11གི་ཕྱི་རུ་དང་ཡང་ཅིན་ཚེས་12ཀྱི་དྲོ་པ་ཆུ་ཚོད་7ལུ་ལྷོདཔ་སྦེ་བྱོན་གནང་ཟེར་ཞིང་སྒྲུབ་གཙོ་བོ་ཡོངས་ཀྱིས་ཞུ་བ་འབདཝ་ཨིནམ་མ་ཚད་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་ཡང་ཅིན་བླམ་རྡོ་རྗེ་དང་གཅིག་ཁར་17696590དང་17817629ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་གཡོགཔ་ནང་ལུ་མི་རྩ་གལ་ཆེ་བཟུམ་སྦེ་ཡོད་པོ། ང་ནཱ་ལུ་གློག་མེ་གི་ཀཝ་བརྡབ་མེན་མས་ཏེ། ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོརཔ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གིས་བལྟ་མི་དགོ་པོ། དོན་ཆེ་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་པོ་ཏེ། ཤིང་ཡར་གུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་མི་དེ་ཝའི། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་འདུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་སློབ་དཔོན། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་སོ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ང་ཚེ་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་སློབ་དཔོན། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་འདི་འདི་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། བལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན་བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། ཝའི་ཨ་ཕར་ལས་འོང་མི་འདི་ཨཔ་ཏན་ཌི་གི་བུ་ཨིན་མས་མེན་ན། ཨིན་མས་ཁོ་རེ། སྐུ་གཟུགས་བཟང་པོ་ལགས། ག་ར་ལེགས་ཤོམ་སྦེ་བཞུགས་ཡོད་ག་ལགས། ཡོད་ལགས། ཡོད་ལགས། ནཱ་ག་དེམ་ཅིག་བྱོན་ཡི་ལགས། ཏེ་ད་ཕྲང་སྟེ་ར་ཞུ་དགོ་པས། དུས་ཅི་སྤྱི་ཚོགས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་འོངམ་ཨིན། ཏེ་ནཱ་བུ་གིས་ང་ལུ་རྒྱབ་སྐྱོར་གནང་ག་ལགས། མ་པ་ནཱ་གིས་བཅའ་མར་གཏོགས་ནི་ཟེརཝ་ད་གནམ་མེད་ས་མེད་ལེགས་ཤོམ་མས་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཁ་ཐུག་ལས་ཁྱད་ཆོས་ཚང་དགོཔ་ལེ་ཤ་འདུག། དེ་ཚུ་ག་ར་ཚང་སོང་ག་ནཱ་གིས། བཙག་འཐུ་གི་འགོ་འདྲེན་བཅའ་ཡིག་2022ཅན་མ་དང་འཁྲིལཝ་ད་ལུ་འདེམས་ཁོངས་སྦེ་འཐོན་ནི་གི་དོན་ལུ་ཉུང་ཤོས་ར་མཐོ་རིམ་ཤེས་ཚད་ཚང་དགོཔ་སྦེ་བཀོད་དེ་འདུག། དེ་གི་ཐད་ཁར་ལུ་ང་ལུ་ཚང་སྟེ་ཡོདཔ་ཨིན་སྨོ་ཤིག། ནཱ་བུ་ག་ར་གིས་མཁྱེན་ཏེ། ཏེ་རྒྱལ་ཡོངས་ཚོགས་འདུ་གི་འདེམས་ངོ་སྦེ་འཐོནམ་ད་ལུ་མཐོ་རིམ་ཤེས་ཚད་མཐར་འཁྱོལ་ཙམ་ཅིག་གིས་མི་བཏུབ་སླབ་མེན་ན། གཞུང་དང་སྒེར་སྡེ་ནང་ལུ་ཉུང་ཤོས་ར་ལོ་ལྔ་ལཱ་འབད་བའི་གི་ཉམས་མྱོང་དགོ་ཟེར་གོ་ཡི་ཏེ། ཨིན་ཨིན། ནཱ་ཨམ་དབང་མོ་གིས་སླབ་དོ་བཟུམ་སྦེ་ར་ཨིན། ཏེ་ང་གིས་གཞུང་གཡོག་ནང་ལུ་ལོ་ངོ་བཅུ་ཕྲག་ལྷག་ཙམ་ཅིག་གཞུང་གཡོག་གི་འགོ་དཔོན་སྦེ་ཕྱག་ཞུ་ཞུ་བའི་ཉམས་མྱོང་ཡོད། ད་དེ་ཚུ་གི་སྐོར་ལས་ནཱ་བུ་ག་ར་གིས་མཁྱེན་སྨོ་ཤིག་ལགས། ཨའོ། དེ་འབདཝ་ད་ནཱ་བུ་གིས་བཙག་འཐུ་གྲུབ་སྟེ་འབད་ས་ཅིག་རུང་རང་གི་ཁེ་ཕན་ལུ་བལྟ་སྟེ་ལོ་ལྔ་གི་གནས་ཡུན་མ་ཚངམ་ལས་ར་དགོངསམ་ཞུ་འགྱོ་མི་མེན་ན་ཏེ། ཨིན་པས་ཟེར། དེ་སྦེ་དགོངསམ་ཞུ་འགྱོཝ་ད་ར་གཞུང་དང་ང་བཅས་མི་སེར་གཉིས་ཆ་ར་ལུ་སྐུ་གྱོང་སྦོམ་སྦེ་ར་ཕོགཔ་མས། ཁྱེད་མི་སེར་ཚུ་གིས་ཚ་གྱང་ལང་དགོཔ་འདི་ཡང་བདེན། ད་ཧེ་མ་བཟུམ་སྦེ་རྩ་དང་སྤུ་ལས་འགྱོ་མི་བཏུབ་པས། ད་ད་ལས་ཕར་རྒྱུ་མཚན་མེད་པར་དགོངས་ཞུ་འགྱོ་བ་ཅིན་རྒྱལ་ཡོངས་ལས་མི་གི་གླ་ཆ་ཉུང་ཤོས་ར་ཚད་གཞི་ཉིན་གྲངས་360གི་ཉེས་བྱ་བཀལ་ནི་ཨིན་པས། དེ་མ་ཚད་གཞུང་ལས་གནང་བའི་གི་བཙག་འཐུ་བསྐྱིལ་བསྒྲགས་ཀྱི་མ་དངུལ་འདི་ཚུ་ཆ་མཉམ་ལོག་སྟེ་སྤྲོད་དགོཔ་སྦེ་ཨིན་པས། མ་འོངས་པའི་གི་བཙག་འཐུ་ནང་ལུ་ཡང་རྩ་ལས་ར་བཅའ་མར་གཏོགས་ད་མ་ཆོག་པའི་བཟོ་ད་ནུག། ད་འབདན་དགོངས་ཞུ་འབད་ནི་ལཱ་ཁག་འདུག། པ། ནཱ་གི་ཤེས་ཡོན་དང་ཉམས་མྱོང་ལུ་བལྟ་བ་ཅིན་མི་སེར་དང་གཞུང་གི་བར་ན་ལུ་མེད་ཐབས་མེད་པའི་གི་ཟམ་བཟུམ་ཅིག་ཨིན་མས་ཏེ་སྨོ། ཨིན་མས། ནཱ་ལུ་རྒྱབ་སྐྱོར་འདི་ང་བཅས་ཆ་ཁྱབ་ཀྱིས་མ་བཏུབ་བཏུབ་སྦེ་ར་ཕུལ་འོང་། ཏེ་མ་པ་ནཱ་གིས་ང་བཅས་ཆ་ཁྱབ་ལུ་དམིགས་བསལ་གྱི་སྐྱིད་སྡུག་དང་གསོལ་རས་རེ་གནང་དོ་ཡོད་དོ་ཡོདཔ་འོང་ཏེ། གསོལ་རས་ཟེར་རུང་ཡང་ལོ་ངོ་ལྔ་གི་རིང་ལུ་མ་བཏུབ་བཏུབ་སྦེ་ཕྱག་ཞུ་ནི་འདི་ཨིན། ནང་སོ་བྱིན་གྱིས་གསན། བྱིན་མི་དང་ལེན་མི་གཉིས་ཆ་ར་ལུ་ཁྲིམས་དང་འཁྲིལཝ་ད་ལུ་ཉེས་ཁྲིམས་དམ་དམ་སྦེ་ཕོགཔ་མས། ད་ནང་སོ་ལེན་ནི་གི་རྩ་དང་སྤུ་ལས་ར་མནོ་བསམ་བཏང་མ་ད་ཟེར་ཞུ་ནི་སྦེ་ཨིན་ནཱ་བུ་ལུ། པ། སློབ་དཔོན་གྱིས་མ་བཏུབ་བཏུབ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་དོ། ང་བཅས་ཚོགས་རྒྱན་བཙུགས་པར་འགྱོ་དགོཔ་འདི་ཁག་ཆེ་ཡོདཔ་འདི་སྨོ། ང་བཅས་ར་གི་འདེམས་ཁོངས་འདི་སྒྲིང་སྒྲིང་ཅིག་གདམ་ཁ་རྐྱབ་ནི་འདི་ང་བཅས་མི་སེར་ག་ར་ལུ་འགན་ཁུར་ཕོགཔ་ཨིན་ཏེ་སྨོ། ཚོགས་རྒྱན་བཙུགས་དགོཔ་འདི་ཁག་ཆེ་མས། ཨིན་མས་ཨིན་མས། ལགས་སོ་ལགས་སོ་ལགས། ལགས་སོ་ལགས་སོ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ཅིན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་ཁབ་ཀྱི་གཞི་སྒྱུར་དང་འཁྲིལ་དངུལ་འབྲེལ་ཞབས་ཏོག་སྤྱོད་ནི་ལུ་སྟབས་བདེ་ཏོག་ཏོ་དང་མ་དངུལ་འཛིན་སྐྱོང་གི་དབང་ཆ་ཚུ་དཀའ་ངལ་ག་ནི་ཡང་མེད་པར་བཟོ་ཐབས་དང་གཞན་དངུལ་འབྲེལ་ཞབས་ཏོག་ལེན་ནིའི་དོན་ལུ་དངུལ་ཁང་གི་དུས་ཚོད་དང་འཁྲིལ་མ་དགོ་པར་ཡོངས་འབྲེལ་གྱི་ཐོག་ལས་འཇམ་ཏོང་ཏོ་སྦེ་སྤྱོད་ཐབས་ལུ་དམིགས་ཏེ་ཉེན་སྲུང་དང་ལྡན་པའི་འབྲུག་གི་དངུལ་ཁང་གིས་ཨིན་ཊར་ནེཊ་བེང་ཀིང་གི་ཞབས་ཏོག་གཞི་བཙུགས་འབད་དེ་ཡོད་ཟེར་མས། ཞབས་ཏོག་འདི་གི་ཐོག་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་དངུལ་འབྲེལ་ཞབས་ཏོག་དང་དངུལ་གཏོང་ལེན་ཚུ་དེ་འཕྲོ་ལས་ར་འབད་ཚུགས་ནི་ཨིནམ་མ་ཚད་མ་དངུལ་འཛིན་སྐྱོང་ཚུ་ཡང་དཀའ་རྙོག་ག་ནི་ཡང་མེད་པར་ཉེན་སྲུང་ཅན་སྦེ་དུས་ནམ་ར་འབད་རུང་སྤྱོད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་ནི་དང་ཡང་ཅིན་ཉེ་འདབས་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ཨ་མན་ཀོ་ར་བྷུ་ཊཱན་རི་སོརཊསི་པ་རའི་ཝེཊ་ལི་མི་ཊེཌ་ཀྱིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་འདྲ་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག། དེ་ལས་གལ་སྲིད་གཡུས་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-331-333དང་ཡང་ཅིན་གློག་འཕྲིན་ཁ་བྱང་ཐིམ་ཕུག་HR@aman.com དང་rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་སྤྲོད་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འདི་ནང་འདི་ནང་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཁྱེད་བྱང་ཆུབ་འདོད་ན་འདི་ནང་བྱོན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སུའི་ཙར་ལེནཌ་གི་མཁས་མཆོག་ཚུ་གིས་གསར་སྤང་ལུ་སྦེ་འབྲུག་པའི་ན་གཞོན་40དེ་ཅིག་ལུ་འཁོར་ལམ་དང་ཆུ་སེལ་ཐངས་དེ་ལས་རྩི་ནག་བཏང་ཐངས་ཀྱི་སྐོར་ལས་སྦྱོང་བརྡར་ཅིག་བྱིན་ནུག། རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤེ་ཡ་གི་པེ་ར་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་གསུམ་གྱིས་ཤུལ་མའི་སྐོར་ཐེངས་ནང་གོ་སྐབས་ལེན་མ་ཚུགས་པར་འདུག། གནས་ཚུལ་ཁ་གསལ་སྦེ་ཞུ་གེ། སྤ་རོ་ལུ་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་རྐང་རྩེད་འགྲན་བསྡུར་ཅིག་ནང་ལུ་སྐྱེས་ལོ་30གྲངས་ནང་འབད་མི་རྐང་རྩེདཔ་ཅིག་ནདཔ་བཏོན་པའི་གི་ཤུལ་མ་གཟའ་པ་སངས་ཀྱི་ཚེ་གྱོངས་སོངམ་ཨིན་མས། གནས་ཚུལ་བྱུང་ས་དང་འཁྲིལ་བ་ཅིན་ཕོ་སྐྱེས་དེ་གི་གཟུགས་ཀྱི་ནང་ན་གནོད་སྐྱོན་སྦོམ་སྦེ་ར་བྱུང་ནུག་ཟེར་ཨིན་མས། ཏེ་རྩེད་འགྲན་གྱི་སྐབས་ལུ་ཚེ་འདས་ཕོ་སྐྱེས་དེ་ཀི་པར་སྦེ་རྩེད་ནུག་ཟེར་ཨིནམ་ད་དེ་སྒང་སྡེ་ཚན་གཞན་མི་གི་རྐང་རྩེདཔ་དང་གཅིག་ཁར་ཁ་ཐུག་རྐྱབ་ནུག་ཟེར་ཨིན་མས། ཕོ་སྐྱེས་དེ་སྤ་རོ་སྨན་ཁང་ནང་ལས་སྦེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་བཏང་ཡོདཔ་ཨིན་མས། ཚེ་འདས་ཁོ་ར་སྤ་རོ་ཤེས་རིག་མཐོ་རིམ་སློབ་གྲྭའི་ལས་བྱེདཔ་ཅིག་ཨིན་མས། བསམ་རྩེ་ལུ་བདུན་ཅུ་ཁ་རྒེད་འོག་སྤུངས་ཐང་གཡུས་ཚན་ནང་ལུ་རོ་ཁྱི་མཆོད་གནས་ཐོན་ཏེ་ཡོད་མི་དེ་གིས་ཚེ་འཛིན་འབད་ཚུགས་ཏེ་ཡོདཔ་ཨིན་མས། ཏེ་གཡུས་དེ་ནང་ལུ་མཆོད་གནས་ཐོན་ཡོད་པའི་ཧེ་མ་གི་བདུན་ཕྲག་ནང་གཟའ་ཕུརཔ་གི་ཚེ་སྙན་ཞུ་འབད་ནུག། དེ་སྒང་མཆོད་གནས་ཡོད་པའི་རོ་ཁྱི་ཅིག་གིས་ཧཱ་རྫོང་ཁག་གི་གསེར་གཏེར་ནང་གཡུས་ཚན་ལས་ཨིན་མི་སྐྱེས་ལོ་37ལང་མི་ཕོ་སྐྱེས་ཅིག་དང་སྤུངས་ཐང་གཡུས་ཚན་ནང་ལུ་བུ་ཆུང་ཅིག་དེ་ལས་གཞན་མི་རོ་ཁྱི་བཞི་གུ་སོ་བཏབ་ཡོདཔ་ཨིན་མས། ཏེ་ཉིནམ་དག་པ་ཅིག་གི་རྒྱབ་ལས་སོ་བཏབ་སྟེ་ཡོད་མི་རོ་ཁྱི་བཞི་པོ་འདི་ལུ་མཆོད་གནས་ཀྱི་རྟགས་མཚན་སྟོན་པའི་གི་ཤུལ་སྒོ་ནོར་འགོ་དཔོན་ཚུ་གིས་སྒྲིག་གཞི་དང་འཁྲིལ་རོ་ཁྱི་འདི་ཚུ་བསད་དགོཔ་ཐོན་ནུག། དེ་བཟུམ་སྦེ་བུ་ཁྱི་འདི་གི་གནས་སྟངས་སྒྲིང་སྒྲི་སྦེ་ཡོདཔ་ལས་ད་རེས་སྨན་ཁབ་ཚུ་རྐྱབ་པའི་བསྒང་ར་ཨིན་མས། དེ་ལས་ཕོ་སྐྱེས་འདི་ཡང་ཧ་ལུག་ཁོ་ར་གི་གཡུས་ཁར་ལོག་ཞིནམ་ལས་སྨན་ཁབ་ཚུ་རྐྱབ་པའི་བསྒང་ར་ཡོདཔ་སྦེ་བཤད་ཅི། མཆོད་གནས་འདི་དར་ཁྱབ་འགྱོ་ནི་ལས་བཀག་ནི་གི་དོན་ལུ་རྫོང་ཁག་སྒོ་ནོར་ལས་ཚན་གྱིས་ནངས་པ་ལས་རྒེད་འོག་དེ་ནང་ལུ་རོ་ཁྱི་ཚུ་ཁབ་རྐྱབ་ནི་གི་ལས་རིམ་འགོ་བཙུགས་ནི་ཨིན་མས། བསམ་རྩེ་ལུ་དུས་ཅི་མཆོད་གནས་ཐོན་མི་འདི་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་སྤྱི་ཟླ་8པའི་ནང་ལུ་ཨོ་རྒྱན་རྩེ་རྒེད་འོག་ནང་ལུ་ཐོན་ཡོདཔ་ཨིན་མས། པདྨ་དགའ་ཚལ་གྱི་མི་ཚུ་གིས་དུས་ཅི་རྫོང་ཁག་གི་དུས་སྟོན་སྦོམ་ཤོས་ལོ་ལྟར་གྱི་ཚེས་10འདི་དན་ཆི་ལུ་གསརཔ་བཞེངས་ཏེ་ཡོད་མི་འབྲུག་མི་འགྱུར་བདེ་ཆེན་རྫོང་ནང་སྦེ་མཇལ་ནི་གི་གོ་སྐབས་ཐོབ་ནུག། ཏེ་རྫོང་གསརཔ་འདི་ནང་ལུ་ཚེས་10མཇལ་མི་ཚུ་གི་དོན་ལུ་ས་གོ་སྟབས་བདེ་ཏོག་ཏོ་སྦེ་ཡོད་པའི་ཁར་དུས་ཅི་ཚེས་10མཇལ་མི་ཡང་ཨ་རྟག་དང་ཕྱདཔ་ད་ལོག་ཐབས་སྦེ་འཛོམས་ཡོདཔ་ཨིན་མས། ཚེས་10འགོ་བཙུགས་མི་དང་བསྟུན་མི་ཚུ་ག་ར་སང་ལངས་ཏེ་སྦེ་པདྨ་དགའ་ཚལ་གྱི་རྫོང་གསརཔ་གི་དུས་ཆེན་ནང་འཛོམས་ནུག། ཏེ་རྫོང་གསརཔ་ནང་ལུ་ས་གོ་རྒྱ་ཆེ་དྲགས་སྦེ་ཡོདཔ་ལས་ས་ཐག་རིང་ས་ཡུལ་རོང་དང་ཕྱི་མོང་རྒེད་འོག་གི་མི་སེར་ཚུ་ཡང་ལོ་ལེ་ཤ་ཅིག་གི་རྒྱབ་ལས་དུས་ཅི་ཚེས་10མཇལ་བར་འོང་ཡོདཔ་ཨིན་མས། ཧེ་མ་འབད་བ་ཅིན་རྫོང་རྙིངམ་འདི་ཐག་རིང་ས་འབདཝ་ལས་ས་གི་ཁུག་གི་མི་སེར་ཚུ་ཚེས་10མཇལ་བར་ལྷོད་མི་ཚུགས་དོ་ཡོདཔ་ཨིན་མས། པདྨ་དགའ་ཚལ་གྱི་རྫོང་རྙིངམ་འདི་ཡང་དན་ཆི་ལུ་རྫོང་གསརཔ་ཡོད་ས་ལས་ཀི་ལོ་མི་ཊར་20དེ་ཅིག། རྒྱལ་ཁབ་ནང་ལུ་མཁའ་ལམ་གྱི་གནས་སྟངས་ཚུ་སྐྱོ་དྲགས་སྦེ་ཡོད་པའི་གི་སྐོར་ལས་ལོ་རྒྱུས་ཚུ་ལོག་ཅི་ར་ཐོན་དོ་ཡོདཔ་ཨིན། དེ་ཡང་འཕྲལ་འཕྲལ་འཁོར་ལམ་ཚུ་ཧོ་ཀ་ཐོན་ཡོད་མི་དང་རེ་ཅིག་སྐབས་ཆུ་ཡུར་ཚུ་ལེགས་ཤོམ་སྦེ་མ་སེལ་བའི་གི་སྐོར་ལས་ཐོན་དོ་ཡོདཔ་ཨིན་མས། དེ་གིས་སྦེ་གནད་དོན་འདི་སེལ་ནི་གི་དོན་ལས་སུའུ་ཙར་ལེནཌ་ལུ་ཡོད་པའི་ཝ་ལོ་ཟེར་མི་བཟོ་སྐྲུན་ལས་སྡེ་ནང་ལས་མཁས་མཆོག་ཚུ་གིས་གསར་སྤང་ལུ་ཡོད་པའི་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་སྦེ་ན་གཞོན་40དེ་ཅིག་ལུ་འཁོར་ལམ་སེལ་ཐངས་དང་རྩི་ནག་བཏང་ཐངས་ཀྱི་སྐོར་ལས་སྦྱོང་བརྡར་ཞིབ་ཕྱེ་ནུག། ཏེ་སྦྱོང་བརྡར་འདི་ཡང་གཟའ་མིག་དམར་གྱི་ཚེ་མཇུག་བསྡུ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། སུའུ་ཙར་ལེནཌ་གི་མཁས་མཆོག་ཚུ་གིས་གསར་སྤང་ལུ་སྦེ་འབྲུག་པའི་ན་གཞོན་40དེ་ཅིག་ལུ་འཁོར་ལམ་དང་ཆུ་ཡུར་སེལ་ཐངས་དེ་ལས་རྩི་ནག་བཏང་ཐངས་ཀྱི་སྐོར་ལས་སྦྱོང་བརྡར་ཞིབ་ཕྱེ་ནུག། རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤི་ཡ་པེ་ར་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་གསུམ་གྱིས་ཤུལ་མའི་སྐོར་ཐེངས་ནང་གོ་སྐབས་ལེན་མ་ཚུགས་པར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ལྷོ་ནུབ་དང་བྱང་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་འཁོད་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་རྟེན་འབྲེལ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཚེ་བརྟན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་13ཆད་པའི་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ལེགས་པའི་གི་རྟེན་འབྲེལ་འབད་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་རྒྱུ་ནོར་ཕྱི་ཁར་བཏང་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་ སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་ཚུ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་པ་འཛིན་པའི་སྐྱེས་ཆེན་དམ་པ་ཚུ་གི་སྐུ་ཚེ་ཞབས་པད་བརྟན་ནི་དང་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་13པ་འདི་རང་ཟླ་9པའི་ཚེས་12ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་དབང་རྒྱུན་བཤད་གྲྭའི་དབུ་འཛིན་མཁན་པོ་མཆོག་གི་དབུ་བཞུགས་ཐོག་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་ཅིག་གིས་ཚོགས་གནང་ནི་དང་རང་ཟླ་9པའི་ཚེས་15ལུ་དམིགས་བསལ་རྡོར་གླིང་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་འདུས་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་རྡོར་གླིང་གཞིས་ཚོགས་དང་གཅིག་ཁར་ཐུགས་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཞིང་སྒྲུབ་ནང་བྱོན་ནི་ཐུགས་འདོད་ཡོད་མི་ཚུ་ཚེས་11གི་ཕྱི་རུ་དང་ཡང་ཅིན་ཚེས་12ཀྱི་དྲོ་པ་ཆུ་ཚོད་7ལུ་ལྷོདཔ་སྦེ་བྱོན་གནང་ཟེར་ཞིང་སྒྲུབ་གཙོ་བོ་ཡོངས་ཀྱིས་ཞུ་བ་འབདཝ་ཨིནམ་མ་ཚད་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་ཡང་ཅིན་བླམ་རྡོ་རྗེ་དང་གཅིག་ཁར་17696590དང་17817629ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཝའི། ཁྱོད་ག་ཅི་འབད་ནི་གི་རྩིས་བཞག་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་འབྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་གཡོགཔ་ནང་ལུ་མི་རྩ་འགེངས་ཁྱོད་བཟུམ་མའི་ཡོདཔ་འོང་། ང་ནཱ་ལུ་གློག་མེ་གི་ཀཝ་བརྡབ་མེན་མས་ཏེ་ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོཝ་བཟུམ་ཅིག་བཞག་སྟེ་གིས་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གིས་བལྟ་མི་དགོ་པོ། དོན་ཁྱོད་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་མོ་ཏེ། ཤིང་ཡར་གུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་དེ་བས། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་ནུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་སློབ་དཔོན། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ང་བཅས་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་སློབ་དཔོན། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་ལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་འདི་འདི་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཡུལ་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཆེ་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན་བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་མ་གཞི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ལགས། ད་རེས་སྤྱི་ཟླ་འདི་གི་སྤྱི་ཚེས་14ལུ་ཨའི་དང་ཨ་ལུའི་འཕྲོད་བསྟེན་ཆ་ཚང་གི་ལས་རིམ་ཅིག་ད་རེས་གཞུང་གི་ཁ་ཐུག་ལས་སྦེ་སྒོ་འབྱེད་གནང་སྟེ་གི་སྦེ་ཡོད་ཡོད་ཟེར་ཞུ་ནི་ལགས། འདི་ནང་ལུ་གཅིག་འདི་ད་རེས་གཞུང་གི་ཁས་བླངས་ཅིག་སྐྱེ་དམན་འཐུས་གནང་ནི་འདི་ཏེ་ལས་རིམ་འདི་གི་ནང་ན་ལུ་ཚུད་དེ་ཡོདཔ་ལས་བརྟེན་ཏེ་གི་སྦེ་ད་རེས་གནད་དོན་འདི་གུ་གྲོས་བསྡུར་འབད་ནི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་མི་རྗེ་གསོ་བའི་བློན་པོ་ནཱ་བཞུགས་ཏེ་གི་སྦེ་ཡོད་ལགས། མི་རྗེ་གིས་དོན་རྐང་བཙུགས་སྦེ་ནཱ་ཞབས་ཀྱིས་བཅགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་གི་ལོ་རྒྱུས་ཅིག་སྦེ་ད་རེས་སྐྱེ་དམན་འཐུས་གནང་དགོ་པའི་གི་དམིགས་གཏད་ཅིག་གུ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། དེ་གི་དམིགས་གཏད་ཅིག་ག་ཅི་ཨིན་ན་ཅིག། ལགས་སོ་ལགས། ལགས་སོ། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནི་ནང་ལུ་འབད་བ་ཅིན་ང་གིས་བལྟ་དོ་བཟུམ་ཅིག་འབད་བ་ཅིན་དམིགས་གཏད་གསུམ་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་ར་ཏེ་ཨ་ལུ་འདི་ང་བཅས་ར་རྒྱལ་ཁབ་ཀྱི་ནང་རྟེན་ཨིན་ཟེར་ལགས། ཨ་ལུ་འདི་རྒྱལ་ཁབ་ཀྱི་ནང་རྟེན་འབད་ནི་འདི་གིས་ཏེ་དེ་ནང་ལུ་ཨ་ལུ་ལེགས་ཤོམ་སྦེ་བཟའ་ཚང་སྐྱོང་ཞིནམ་ལས་སྦེ་ཨ་ལུ་སྒྲིང་སྒྲི་འགྱོ་ནི་འདི་ད་ང་བཅས་ར་བཟའ་ཚང་གི་འགན་ཁུར་འདི་རྐྱངམ་ཅིག་མེན་པར་ཏེ་གཞུང་དང་རྒྱལ་ཁབ་ཀྱི་འགན་ཁུར་ཅིག་ཨིན་ཟེར་ལགས། དང་པ། གཉིས་པ་འདི་ཨ་ལུ་འདི་སྒྲིང་སྒྲི་དགོ་པ་ཅིན་ཨའི་འདི་སེམས་སྐྱིད་དགོ་པས། ལུས་སྐྱིད་དགོ་པས་ལགས། ཨ་ནི་གཉིས་སྐྱིད་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ཨ་ལུ་འདི་གིས་སྦེ་ཏེ་ཨའི་འདི་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ལགས། ད་གསུམ་པ་འདི་གུ་ལྷོདཔ་ད་ལུ་ཨ་ལུ་འདི་ད་རེས་ང་བཅས་ཀྱི་ཨ་ལུ་དང་ཨའི་གི་ཆ་ཚང་གི་གསོ་བའི་གི་ཞབས་ཏོག་འདི་ག་ཅི་སྨོ་ཟེར་བ་ཅིན་ཏེ་ཨ་ལུ་འདི་ཕོཝ་ནང་ཆགས་པའི་གི་ཉིནམ་ལས་བརྒྱ་ཆ་90ལྷགཔ་ཅིག་གིས་ང་བཅས་ཀྱི་ཀླདཔ་འདི་ལགས། ཨིང་སྐད་ནང་འབད་བ་ཅིན་བྲེན་ཌི་ཝེ་ལོབ་མེནཊ་ཟེར། Happens during ཨ་ནི་ཊའིམ་འདི་ནང་ལུ་ལགས། ཨ་ནི་གི་དུས་ཚོད་འདི་ནང་ལུ་ཨ་ལུ་ཕོཝ་ནང་ཆགས་པའི་སྒང་ལས་ཨ་ནི་ནང་ལུ་ཏེ་ཨ་ལུ་གི་ཀླདཔ་ཨ་ལུ་གི་གཟུགས་ཁམས་ག་དེ་ཨ་ལུ་འདི་ག་དེ་སྦེ་འོང་ག་འདི་ག་ར་ཨ་ནི་ཕོཝ་ནང་ལུ་ཆགས་པའི་གི་ཉིནམ་འདི་ལས་འགོ་བཙུགས་ཏེ་གིས་ཏེ་ཉིནམ་1000གི་ནང་འཁོད་ནང་ལུ་ཏེ་ཨ་ལུ་འདི་གི་ཌི་ཝེ་ལོབ་མེནཊ་འདི་ཨ་ནི་ནང་ཧེ་པེན་འབད་ནི་འདི་གིས་ད་ཨ་ནི་ནང་ལུ་འབད་ནི་ག་ཅི་འབད་དགོཔ་ཡོད་རུང་ར་ཏེ་ཞབས་ཏོག་ལས་འབད་རུང་འདྲ་ཨའི་བདག་འཛིན་འབད་ནི་ལས་འབད་རུང་འདྲ་སྨན་རྫས་ལས་འབད་རུང་འདྲ་ག་ཅི་ར་འབད་དགོ་རུང་ར་ཨ་ནི་ཉིནམ་1000གི་ནང་འཁོད་ནང་ལུ་ང་བཅས་ཀྱིས་ཏེ་འབད་ཚུགས་པ་ཅིན་ཏེ་ཨ་ལུ་འདི་ལུ་དང་ཨའི་འདི་ལུ་ཕན་པ་སྦོམ་སྦེ་ཡོད་ནི་འདི་གིས་ཏེ་ད་རེས་ང་བཅས་གསེར་གྱི་ཉིནམ་1000ཟེར་མི་འདི་ཏེ་ང་བཅས་ཨམ་སྲུ་དང་ཨ་ལུ་ལུ་གསོ་བའི་གི་ཞབས་ཏོག་ག་ར་ཆ་ཚང་སྦེ་ཕུལ་ནི་གི་ཏེ་ཐབས་ལམ་ཅིག་ཨིན་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། དམིགས་གཏད་གསུམ་གུ་གཞི་བཞག་སྟེ་གིས་སྦེ་ད་རེས་འཐུས་གནང་ནི་འདི་འགོ་བཙུགས་ཡི་ཟེར་ནཱ་ལས་དེ་སྦེ་གསུངས་གནངམ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འཐུས་འདི་ག་དང་ག་ལུ་ར་གནང་ནི་ཨིན་ན་ཅིག་དང་པ་ར་ཨ་ནི་ཅིག་ཕྱི་གསལ་ནང་གསལ་རྐྱབ་གསུང་དགོ་ནི་མས་ཟེར། ལགས་ལགས། ད་འཐུས་འདི་མ་པ་སྤྱིར་བཏང་གི་ཨམ་སྲུ་ག་ར་ལུ་དེ་འབདཝ་ལུ་འདི་ནང་ལུ་ད་དཔེར་ན་འབད་བ་ཅིན་ང་བཅས་ཨམ་སྲུ་གཞུང་གཡོགཔ་འདི་ཚུ་ལགས། ཨ་ནི་ནང་ལུ་ཟླཝ་དྲུག་གི་ངལ་གསོ་ཐོབ་པ་སྨོ་ལགས། ཏོ་ལོབ་ཐོབ་སྟེ་གིས་སྦེ་ཟླཝ་དྲུག་ངལ་གསོ་ཐོབ་མི་གི་ཨམ་སྲུ་འདི་ཕར་བཞག་ཞིནམ་ལས་གཞན་འདི་ཚུ་ག་ར་འདི་ནང་ལུ་ཏེ་ཨིང་སྐད་ནང་འབད་བ་ཅིན་ཨཔ་ལའི་འབད་ཆོག་ཟེར་ཞུ་ནི་སྦེ་ཨིན་ལགས། ད་ཚར་གཅིག་ཨཔ་ལའི་འབད་ཚར་ཞིནམ་ལས་དེ་ལས་འདི་དང་འཁྲིལ་ཏེ་གིས་སྦེ་ད་དཔེར་ན་རོགས་མི་སྒྲིང་སྒྲི་ཅིག་སྦེ་འབད་བ་ཅིན་ཏེ་འདི་མི་ཐོབ་ལགས། ད་ང་བཅས་དབུལ་ཕོངས་ཀྱི་དཀའ་ངལ་འདུག་པ་སྨོ་ལགས། པོ་ཝར་ཊི། ཨ་ནི་འདི་ཚུ་དབྱེ་ཞིབ་འབད་ཞིནམ་ལས་ཏེ་ཐོབ་དགོ་མི་ཨམ་སྲུ་འདི་ཚུ་ལྡན་ཏེ་འདི་ཚུ་ལུ་ཐོབ་སྟེ་གཞན་འདི་ཚུ་ལུ་མི་ཐོབ་ལགས། ད་ང་བཅས་ཀྱིས་ད་ལྟོ་བཟུམ་ཅིག་བལྟ་བ་ཅིན་མ་པ་མང་ཤོས་ཅིག་ང་བཅས་ཕར་གཡུས་ཁ་ལས་ཕར་བཞུགས་མི་ཨམ་སྲུ་འདི་ཚུ་ལུ་འདི་ག་ར་ལུ་ལཱ་མེད་བིཛ་ནེསི་ལའི་སེནསི་མེད་འབད་བ་ཅིན་ཏེ་འདི་ཚུ་འདི་མང་ཤོས་ཅིག་གིས་ཐོབ་ཚུགས་ལགས། ལགས་ལགས། ད་སྒྲིང་སྒྲི་ཡོད་པ་ཅིན་མི་ཐོབ་ཟེརཝ་ད་ལུ་ག་བཟུམ་ལུ་ཧ་གོ་དགོ་ག་མི་ཅིག། ད་དཔེར་ན་སྒྲིང་སྒྲི་ཟེརཝ་ད་ལུ་རང་གི་ཨིན་ཀམ་ཊེགསི་པེ་འབད་དེ་སྨོ་ཤ་ལགས། ལགས། བིཛ་ནེསི་འདུག་ཨིན་མས་ག་ལགས། མ་དངུལ་འཇོག་འཇོག་སྦེ་འདུག། ད་ཨ་ནི་འདི་ཚུ་ལུ་མི་ཐོབ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ད་ཅི་དམིགས་གཏད་གསུམ་སྦེ་གསུངམ་ད་ལུ་ཨ་ལུ་འདི་ང་བཅས་ར་གི་རྒྱལ་ཁབ་ཀྱི་ནང་རྟེན་ཨིན་ཟེར། ཨ་ལུ་འདི་སྒྲིང་སྒྲི་དགོཔ་ཅིག་འབད་བ་ཅིན་ཨ་ལུ་གི་ཨའི་ཡང་སྒྲིང་སྒྲི་དགོ་པས་ཟེར། ཉིནམ་1000གི་ནང་འཁོད་ནང་ལུ་སྨན་བཅོས་ཀྱི་ཞབས་ཏོག་དང་གསོ་བའི་གི་ཞབས་ཏོག་འཕྲོད་བསྟེན་གྱི་དོན་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ལུ་དམིགས་ཏེ་གིས་སྦེ་ཞུཝ་མས་ཟེརཝ་ད། ཨ་ནི་སྦེ་ཕྱི་གསལ་ནང་གསལ་རྐྱབ་ལ་ལུ་ལུ་ཡོདཔ་སྦེ་འགྱོ་ལ་ལུ་ལུ་མེདཔ་སྦེ་འགྱོཝ་ད། ཏེ་སྤྱིར་བཏང་ཅིག་སྦེ་ཞབས་ཏོག་སྦེ་མེན་པར་ཞིན་ན་དམིགས་བསལ་གྱི་ལས་རིམ་སོ་སོ་ཅིག་གུ་ལས་ཕར་མི་འགྱོ་བས་ག་ཟེར་ལགས། དམིགས་གཏད་དང་འཁྲིལ་ཏེ་ར་འགྱོ་ཚུགས་པས་ག་ཟེར་ལགས། ལགས་ལགས། ད་ཨ་ནི་ནང་ཧ་གོ་དགོ་མི་འདི་གཅིག་འདི་ང་བཅས་ཨིང་སྐད་ནང་འབད་བ་ཅིན་conditional cash transfer ཟེར་ལགས། ལགས། མ་དངུལ་གྱི་རྒྱབ་སྐྱོར་འདི་ལགས། མ་དངུལ་གྱི་རྒྱབ་སྐྱོར་འདི་ཆུང་ཀུ་ ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་རེས་བཟུམ་ཅིག་སྦེ་གཟིགས་པ་ཅིན་ད་རེས་ང་བཅས་ཀྱི་MCH ཧེནཌ་བུག་ཟེར་དེ་ཚེ་ང་བཅས་ཏ་རིག་14ལུ་ལོནཆ་འབད་མི་འདི་ནང་ལུ་གཟིགས་པ་ཅིན་དང་པ་ར་ཨ་རྟག་མེད་པའི་གི་ག་ཅི་ཡོད་ཞབས་ཏོག་ག་ཅི་ཡོད་ཟེར་བ་ཅིན་དང་པ་ར་ཨ་ནི་ཨམ་སྲུ་འདི་ཨ་ལུ་མ་སྐྱེ་བའི་གི་ཧེ་མ་ལས་པི་རི་ཀོན་སེབ་ཤཱན་ཀའུན་སི་ལིང་ཟེར་ཨ་ནི་གི་ཞབས་ཏོག་ཅིག་ཕུལ་དོ་ལགས། དེ་ལས་གཉིས་པ་ཨ་ལུ་ཆགས་ཚར་བའི་སྒང་ལས་ཧེ་མ་ར་ཨ་ལུ་འདི་གུ་མེན་པར་ཨའི་གི་གཟུགས་ཁམས་ག་དེ་སྦེ་འདུག་ག། ཨའི་འདི་ལུ་ག་ཅི་འདུག་ག། གཞན་ཨ་རྟག་འབད་བ་ཅིན་ཨའི་འདི་གི་ཁྲག་གི་ཧི་མོ་གོ་ལོ་བིན་ཅེཀ་ཅིག་ལས་བརྒལ་ཅེཀ་རྐྱབ་ནི་མེད་པ་ལགས། ད་རེས་བཟུམ་ཅིག་འབད་བ་ཅིན་ཨའི་འདི་ལུ་སྟབས་མ་བདེཝ་ག་དེ་སྦེ་འདུག་ག། དཔེར་ན་ཌའི་བི་ཊིསི་མིན་འདུག་ག། ཁྲག་ཤུགས་ཀྱི་ནད་གཞི་མིན་འདུག་ག། གཅིན་སྙི་གི་ནད་གཞི་མིན་འདུག་ག། ཨ་ནི་འདི་ཚུ་ག་ར་དབྱེ་ཞིབ་འབད། དེ་ལས་ཨའི་འདི་གི་སེམས་ཁམས་འདི་ག་དེ་སྦེ་འདུག་ག། ཨ་ནི་དབྱེ་ཞིབ་འབད། ཨ་ནི་དབྱེ་ཞིབ་འབད་ཚར་བའི་གི་ཤུལ་ལས་དེ་ལས་ཨ་ལུ་འདི་ག་དེ་སྦེ་འདུག་ག་ནཱ་ཕོ་བའི་ནང་ལུ། ཨ་ནི་འདི་ཚུ་གི་ཞབས་ཏོག་ལགས། ཨེན་ཊི་ནེ་ཊལ་སར་བི་སེས་ཟེར་ཨ་ནི་འདི་ཚུ་གི་ཞབས་ཏོག་ལགས། ད་ཨ་ནི་འདི་ཚུ་འབད་ཚར་ཞིནམ་ལས་དེ་ལས་དེ་ཅིག་སྦེ་ཨ་ལུ་འདི་སྐྱེས་ཚར་བའི་གི་ཤུལ་ལས་དེ་ལས་ཨ་ལུ་འདི་ལུ་ཌི་སེ་བི་ལི་ཊི་མིན་འདུག་ག། དབང་པོ་སྐྱོན་མིན་འདུག་ག། ཨ་ནི་འདི་ཚུ་ཅེཀ་རྐྱབ་ནི་གི་མིག་ཏོ་མཐོངམ་མས་ག། རྣམ་ཅོ་གོཝ་མས་ག། ཏེ་དེ་ཅིག་སྦེ་རྣམ་ཅོ་མ་གོ་བ་ཅིན་འདི་འཕྲོ་ལས་ར་ང་བཅས་ཀྱིས་ཀོག་ལི་ཡར་ཨིམ་པ་ལཱནཊ་ཟེར་མི་གི་ཞབས་ཏོག་ལགས། ཏེ་མིག་ཏོ་མ་མཐོང་པ་ཅིན་འདི་འཕྲོ་ལས་ཅེཀ་རྐྱབ་ནི་གི། ལགཔ་རྐངམ་སྤར་མ་ཚུགས་པ་ཅིན་འདི་འཕྲོ་ལས་ར་ཅེཀ་རྐྱབ་ནི་གི། སོ་ཨ་ནི་སི་ཀི་རི་ནིང་འདི་ཚུ་ད་ཨིང་སྐད་ནང་འབད་བ་ཅིན་ཌི་སེ་བི་ལི་ཊི་སི་ཀི་རི་ནིང་ཟེར་སླབ་མས། ཨ་ལུ་གི་ཨ་ནི་འདི་ཚུ་ཆ་ཚང་སྦེ་འདི་ནང་བཙུགས་ཏེ་གི་ཡོད་ལགས། ད་ཨ་ནི་འབདཝ་ད་ལུ་ཨ་ནི་ཞབས་ཏོག་འདི་ཚུ་འདི་མི་ངོམ་ང་བཅས་ར་འབྲུག་རྒྱལ་ཁབ་ནང་གི་ཨམ་སྲུ་ཡོད་རེ་ཟེར་ཅིག་གིས་ཐོབ་སྟེ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཞབས་ཏོག་འདི་ང་བཅས་ཀྱིས་ཕུལ་ཏེ་གི་སྦེ་འབད་རུང་ར་ཨིང་སྐད་ནང་འབད་བ་ཅིན་ཏེ་ང་བཅས་ཀྱིས་སཔ་ལའི་སའིཌ་ཟེར་སླབ་མས་པ་ལགས། ཨ་ནི་འདི་ཚུ་ང་བཅས་ཀྱིས་ཕུལ་ཏེ་ར་འབད་རུང་ར་ད་ལ་ལུ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་20ལྷགཔ་ཅིག་ཏེ་ཨམ་སྲུ་འདི་མ་པ་ལས་ར་ཐོན་ཁུངས་མེད་པར་ཨ་ནི་འདི་ཚུ་ཞབས་ཏོག་གསོ་བའི་ལྷན་ཁག་གིས་ཕུལ་ཏེ་གི་ཡོད་རུང་ར་ལེན་མ་འོང་ནི་གི་དཀའ་ངལ་འདུག་པ་ལགས། ད་ལ་ལུ་མ་དངུལ་གྱིས་མ་ལང་། ལ་ལུ་ཏི་རུ་མེད། ལ་ལུ་འགྱོ་ནི་གི་ཊེག་སི་གི་གླ་མེད། ཨ་ནི་མི་ངོམ་འདི་ཚུ་ལུ་ཏེ་ཨ་ནི་ཏི་རུ་གི་ཞབས་ཏོག་འདི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཨིང་སྐད་ནང་འབད་བ་ཅིན་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་ཟེར་མི་འདི། ད་ཨ་ནི་འབདཝ་ད་ལུ་ད་གཞན་འདི་ཚུ་ལུ་ཨ་ནི་ག་ཅི་ལོ་ཨེ་སེསི་འབད་ཞིནམ་ལས་ད་ཨ་ནི་ཞབས་ཏོག་འདི་ག་ར་ལུ་ཐོབ་སྟེ་འདི་འོང་ལགས། ཨ་ནི་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་ཆུང་ཀུ་འདི་རྐྱངམ་ཅིག་ཏེ་ང་བཅས་ར་ཨ་ནི་ད་རེས་ཨམ་སྲུ་ལ་ལུ་སྟབས་མ་བདེ་མི་འདི་ཚུ་ལུ་ཏེ་ཨ་ནི་འདི་ཚུ་ལུ་ཏེ་སི་པེ་ཤལ་སྦེ་རྒྱབ་སྐྱོར་ཅིག་ཕུལ་དོ་ཟེར་ཞུ་ནི་སྦེ་ཨིན། སྨན་བཅོས་དང་ཞབས་ཏོག་གི་རིམ་པ་ནང་ལུ་ཏེ་ཕྱི་གསལ་ནང་གསལ་རྐྱབ་དགོཔ་ག་ནི་ཡང་མིན་འདུག། ཡོངས་སུ་རྫོགསཔ་སྦེ་ཐོབ་པས་སྨོ་ལགས། ཨིནམ་ད་ལུ་ཐོབ་ནི་གི་ཐད་ཁར་འདི་ཐོབ་ལམ་གྱི་ཐད་ཁར་འདི་འཐུས་ཐོབ་མ་ཐོབ་འདི་སྦེ་ཨིན་པས་ཟེར། ཨིན་ལགས། ཨ་ནི་འབདཝ་ད་འཐུས་ཐོབ་དང་མ་ཐོབ་འདི་དབྱེ་ཞིབ་ཅིག་ག་དེ་སྦེ་རྐྱབ་སྟེ་གི་སྦེ་དབྱེ་བ་ཕྱེ་ན་ཁྱད་པར་ཕྱེ་ན་ཅིག་ཨ་ནི་ཅིག། ལགས་ལགས། ད་འཐུས་འདི་གུ་ལྷོདཔ་ད་ལུ་ད་ཨིང་སྐད་ནང་འབད་བ་ཅིན་ང་བཅས་ཀྱི་ཕུཌ་པོ་ཝར་ཊི་ཟེར་འདུག་པ་ལགས། ལགས། ད་ང་བཅས་ར་ཟས་ལེགས་ཤོམ་སྦེ་ཟ་དགོ་པ་ཅིན་ཏེ་མ་དངུལ་འབད་བ་ཅིན་མ་དངུལ་3000དེ་ཅིག་དགོ་ཟེར་མས་ལགས། ད་ཨ་ནི་འབདཝ་ད་ལུ་ཨ་ནི་གི་བརྒྱ་ཆ་50འདི་ང་བཅས་གཞུང་གིས་ཕུལ་དོ་ལགས། སྨོ་ཤིག་ལགས། ཨ་ནི་འབདཝ་ད་ལུ་1500འདི་ང་བཅས་གཞུང་གིས་ཕུལ་དོ་ལགས། ད་ང་བཅས་ཀྱི་ཉིནམ་1000གི་ནང་འཁོད་ནང་ལུ་ཏེ་ད་ཨ་ནི་འཐུས་ཐོབ་མི་གི་ཨམ་སྲུ་འདི་ཚུ་གིས་49500ཐོབ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་དུས་ཡུན་འདི་ནང་ལུ་ལགས། ཉིནམ་1000གི་ནང་འཁོད་ནང་། ཉིནམ་1000གི་ནང་འཁོད་ནང་ལུ་49500ལགས། ལགས། ད་འཐུས་ད་རིམ་བཞིན་དུ་སྦེ་རྩིས་རྐྱབ་དགོ་ནི་མས་ལགས། ག་དེམ་ཅིག་ཐོབ་ག་དང་ནམ་གནང་ནི་ཨིན་ན་ཅིག་མཁྱེན་འདོད་ཡོདཔ་འོང་ཟེར་ལགས། ཐོབ་ལམ་ཡོད་མི་ཚུ་གིས་དེ་ཅིག། ལགས་ལགས། ད་ཨ་ནི་ང་བཅས་ཀྱི་ཨིང་སྐད་ནང་འབད་བ་ཅིན་MCH ཊེ་རེ་ཀིང་ཟེར་སླབ་མས་ལགས། ང་བཅས་ར་རྒྱལ་ཁབ་ནང་གི་ཨམ་སྲུ་འདི་ཚུ་ག་ར་ད་ཨ་ནི་ཐོ་བཀོད་ནི་གི་ལགས། ད་ཨ་ནི་གི་ཐོ་བཀོད་ནི་གི་ལཱ་འདི་ཏེ་ད་འགོ་བཙུགས་ད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འགོ་བཙུགས་ཚརཝ་ཅིག་ཨམ་སྲུ་འདི་ཚུ་ག་ར་ཐོ་བཀོད་ཞིནམ་ལས་དེ་ལས་རུང་ཀམ་པིའུ་ཊར་གྱིས་སྦེ་ང་བཅས་ཀྱིས་ཨིན་ཌི་ཀེ་ཊར་བཙུགས་ཏེ་གི་ཡོད་པས་ལགས། ལགས། ད་ཀམ་པིའུ་ཊར་གྱིས་སྦེ་ཏེ་སི་ལེཀཊ་འབད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་འདི་ང་བཅས་རྫོང་ཁག་ནང་ལས་ཕར་ཏེ་རྫོང་ཁག་གི་ང་བཅས་ར་ས་གནས་གཞུང་གིས་སྦེ་གུང་གྲོས་འཐབ་སྟེ་གི་སྦེ་ཏེ་ཨ་ནི་ལིསཊ་ནང་ལིསཊ་འདི་བཙུགས་ཚར་ཞིནམ་ལས་དེ་ལས་ཏེ་ང་བཅས་ཀམ་པིའུ་ཊར་གྱིས་སྦེ་ཐོ་ནང་ལས་སྦེ་ཨ་ནི་ཨེ་སེསི་འབད་ཞིནམ་ལས་སྦེ་ཏེ་ཨ་ནི་ཨ་ནེམ་ཅིག་ལུ་ཐོབ་དགོ་པས་ཟེར་ཨ་ནཱ་ལས་ཐོན་འོང་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། ད་ཅི་འདི་མ་དངུལ་གྱི་ཚ་གྱང་འདི་ར་ལང་དགོ་པས་ཟེར་ལགས། ཨ་ནི་འབདཝ་ད་མ་དངུལ་འདི་ག་ཏེ་ལས་འབགཔ་ཨིན་ན་ཟེར་ག་ཏེ་ལས་བསྣམས་ཏེ་གི་སྦེ་གཞུང་གིས་གནང་ནི་ཨིན་ན་ཟེར་མི་གི་ཐུགས་བཞེད་ཅིག་གནང་ག་དེ་སྦེ་བཞེད་ཅི་ག་ཟེར་ལགས། ཡང་ཅིན་ དུས་དེབ་རེ་བཟོ་སྦེ་ལས་སྡེ་འདི་ཚུ་ཡང་ཀྲིག་ཀྲི་བཟོ་སྟེ་ཡོད་ག། དེ་གི་གྲ་སྒྲིག་ཅིག་ག་དེ་སྦེ་ཡོད་ག། ལགས་ལགས། ད་མ་དངུལ་ལས་ང་བཅས་ཀྱིས་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཧེ་མ་འབད་བ་ཅིན་ཏེ་ང་བཅས་མ་པ་ང་བཅས་ཀྱིས་པོ་ལི་སི་ར་བཟོ་སྟེ་གི་སྦེ་ཡོད་པས་ལགས། Accelerating Mother Health, Mother and Child གི་སྲིད་བྱུས་ཅིག་ར་བཟོ་སྟེ་གི་སྦེ། ད་སྲིད་བྱུས་བཟོ་ཚར་ཞིནམ་ལས་ཏེ་མ་དངུལ་གྱི་རྒྱབ་སྐྱོར་འདི་ང་བཅས་ར་ཨ་རྟག་ར་འཛིན་སྐྱོང་གི་མ་དངུལ་ནང་ལས་འོང་དགོ་པས་པ་ལགས། རི་ཀ་རེནཊ་བ་ཇེཊ་ནང་ལས་འོང་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ཨ་ཙི་མ་དངུལ་གྱི་སྟབས་མ་བདེ་ནི་འདི་གིས་ཏེ་ང་བཅས་ཕྱི་ཁ་ལས་རོགས་རམ་འཚོལ་ཏེ་གི་སྦེ་ཏེ་མ་དངུལ་འདི་ཚུ་ཡང་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཕྱི་ཁ་ལས་རོགས་རམ་འཚོལ་ཏེ་ཟེརཝ་ད་ཕྱི་ཁ་གི་ལས་སྡེ་དང་གཙུག་སྡེ་ཚུ་ཡང་ངོ་སྤྲོད་ཅིག་གནང་ཚུགས་པ་ཅིན། ལགས་ལགས་ལགས་ལགས། སོ་ད་རེས་ཀྱི་ང་བཅས་ཀྱི་ཨ་ནི་དམིགས་བསལ་གྱི་རོགས་རམ་འདི་ད་རུང་ང་བཅས་ཝརལཌ་བེངཀ་ནང་ལས་ཨིན་ཟེར་ཞུ་ནི་སྦེ། ལགས། དེ་འབདཝ་ལུ་ཝརལཌ་བེངཀ་ནང་ལུ་དེ་ལས་Government of Japan གིས་སྦེ program funded by grant financed by Government of Japan through the World Bank ཨིན་ཟེར་ཞུ་ནི་སྦེ་ཨིན། ལགས། ད་འདི་དང་འདྲཝ་སྦེ་ཨ་ནི་མ་དངུལ་གྱི་རྒྱབ་སྐྱོར་འདི་ཨ་ནི་ཨིན་ལགས། ད་འདི་དང་གཅིག་ཁར་ལུ་ང་བཅས་ག་ཅི་འབད་ཡི་ཟེར་བ་ཅིན་ང་བཅས་ཀྱིས་མཱལ་ཊི་མའི་ཀྲོ་ནིའུ་ཊི་རེནཊ་ཟེར་ལགས། ང་བཅས་ཨམ་སྲུ་མང་ཤོས་ཅིག་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་ཨམ་སྲུ་མང་ཤོས་ཅིག་གཟུགས་ཁར་ལུ་བཅུད་ཅན་གྱི་བཞེས་སྒོ་ཟ་མ་ཚུགས་ནི་འདི་གིས་ལགས། གཟུགས་ཁར་ལུ་བཅུད་ཅན་གྱི་སྨན་རྫས་འདི་ཚུ་མང་ཤོས་ཅིག་མེདཔ་མས་པ་ལགས། ཨིང་སྐད་ནང་འབད་བ་ཅིན་མའི་ཀྲོ་ནིའུ་ཊི་རེནཊ་ཌེ་ཕི་ཤེན་སི་ཟེར་མི་འདི་ལགས། ཨ་ནི་མེད་ནི་འདི་གིས་སྦེ་ཏེ་ད་རེས་ང་བཅས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་འདི་ཚུ་ག་ར་ལུ་ཏེ་ཨ་ནི་སྨན་རྫས་ཅིག་མའི་ཀྲོ་ནིའུ་ཊི་རེནཊ་སབ་ལི་མེནཊསི་ལགས། ད་དཔེར་ན་རུང་ཨ་མེ་རི་ཀ་ལས་ཕར་འབད་བ་ཅིན་ཏེ་ཧེ་མ་ང་ར་ཕར་ཨ་མེ་རི་ཀ་ལས་ཕར་ལཱ་འབད་སྡོད་འབདཝ་ད་ལུ་ཁོང་གིས་ཤེས་ལགས། ཨམ་སྲུ་ཨ་ལུ་སྐྱེ་ནི་འབདཝ་ཅིན་ད་རུང་ཨ་ནི་མའི་ཀྲོ་ནིའུ་ཊི་རེནཊ་སབ་ལི་མེནཊ་འདི་ཟ་བཅུག་ལགས། གཟུགས་ཁར་ལུ་བཅུད་ཅན་གྱི་བཞེས་སྒོ་ཨ་རྟག་ར་ཟ་མ་ཚུགས་ནི་འདི་གིས་ཏེ་ཨ་ནི་སྨན་རྫས་འདི་ཚུ་སབ་ལི་མེནཊསི་ལགས། ད་ཨ་ནི་འདི་ཏེ་ང་བཅས་ཀྱིས་ད་རེས་ཡུ་ནི་སེཕ་གི་ཐོག་ལས་སྦེ་ཏེ་ང་བཅས་ཀྱིས་ཏེ་གཞི་བཙུགས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་ང་བཅས་ར་ཨ་ལུ་སྐྱེས་ཚར་ཞིནམ་ལས་ཟླཝ་དྲུག་ཚུན་ཚོད་འདི་ཏེ་ཨ་ལུ་ཨའི་གི་ཨོམ་ར་བྱིན་འོང་ལགས། ཟླཝ་དྲུག་གི་རྒྱབ་ལས་ཏེ་ཨ་ལུ་འདི་བཞེས་སྒོ་ཟ་ནི་འགོ་བཙུགས་པའི་སྒང་ལས་ཏེ་ང་བཅས་ར་མང་ཤོས་ཅིག་ད་རེས་ང་བཅས་ར་ཁྱིམ་ནང་ལས་ཕར་མང་ཤོས་ཅིག་བལྟ་བ་ཅིན་ཨ་ལུ་ལྟོ་ཟ་ནི་འགོ་བཙུགསཔ་ཅིག་ཏེ་འདི་ནང་ལུ་ལྟོ་འདི་དང་མར་འདི་ཅི་ནི་འདི་གིས་སྦེ་བྱིན་འབདཝ་ད་ལུ་ཨ་ནཱ་ལུ་བཅུད་ཅན་མང་ཤོས་ཅིག་མི་ཚང་མས་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་སི་པིརིང་ཀི་ལརསི་པོརོ་ཇེཀཊ་ཟེར་ལྟོ་གི་ལྟག་ལས་སྨན་རྫས་བླུགས་ཏེ་གི་སྦེ་བྱིན་ནི་ཅིག་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་ཨ་ལུ་འདི་ཕོཝ་ནང་ཡོད་པའི་སྒང་ལས་ཏེ་ང་བཅས་ཀྱིས་ཨ་ལུ་ཨལ་ཊ་སའུནཌ་རྐྱབ་དགོ་པས། ཨ་ལུ་གི་ཨའི་སི་ཊི་ཇི་རྐྱབ་དགོ་པས། ཨ་ནི་འདི་ཚུ་གི་ཞབས་ཏོག་འདི་ཚུ་ཡང་སྔོན་མ་འབད་བ་ཅིན་མང་ཤོས་སྨན་ཁང་ནང་ལས་ཕར་མེད་ལགས། ད་རེས་བཟུམ་ཅིག་འབད་བ་ཅིན་བརྒྱ་ཆ་ལས་བརྒྱ་ཆ་སྨན་ཁང་ནང་ལས་ཕར་ཨ་ནི་འདི་ཚུ་གི་ཞབས་ཏོག་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཌོག་ཊར་ཡོད་ས་ལས་ཕར་ཨལ་ཊ་སའུནཌ་འདི་ almost 100% coverage ཡོད་ལགས། ཨལ་ཊ་སའུནཌ་གི་ཀ་ཝ་རེཇ། ཌོག་ཊར་མེད་ས་ལས་ཕར་གྱི་ནང་ལུ་ང་བཅས་ཀྱིས་ཨའི་སི་ཊི་ཇི་བཙུགས་ཏེ་གི་སྦེ་ཡོད་ལགས། དེ་ཚེ་གོང་ལུ་ཞུ་དོ་བཟུམ་སྦེ་ང་བཅས་ཕར་ལུ་ལ་ཡ་ལུ་ན་ནང་ལས་ཕར་འབད་བ་ཅིན་ཏེ་ཌོག་ཊར་མེད་ནི་འདི་གིས་མཁས་མཆོག་མེད། མོ་ནད་མཁས་མཆོག་གནམ་མེད་ས་མེད་མེད་པའི་སྒང་ལས་ཏེ་ཨ་ནི་འདི་ཚུ་གི་ས་གོ་ནང་ལས་ཕར་ཨའི་སི་ཊི་ཇི་མི་ཤིན་བཙུགས་སྦེ་ཨ་ནི་ཕོཝ་ནང་ཕབ་པའི་སྒང་ལས་ཏེ་ང་བཅས་ར་ནཱ་རྒྱལ་ཡོངས་སྨན་ཁང་ནང་འབད་རུང་འདྲ། ལུང་ཕྱོགས་སྨན་ཁང་ནང་འབད་རུང་འདྲ། ཀ་ལཱསི་ཊར་སྨན་ཁང་ནང་འབད་རུང་འདྲ། ཨ་ནཱ་མོ་ནད་མཁས་མཆོག་ཡོད་སའི་གི་ས་གོ་ནང་གི་མོ་ནད་མཁས་མཆོག་འདི་ཚུ་གིས་བལྟ་ཞིནམ་ལས་ཨ་ལུ་འདི་ག་དེ་སྦེ་འདུག་ག། ཨ་ལུ་འདི་ད་ཨིང་སྐད་ནང་འབད་བ་ཅིན་ཌིས་ཊེསི་ནང་ཨིན་མས་ག་མེན་མས་ག། ཨ་ལུ་འདི་ལེགས་ཤོམ་སྦེ་འདུག་ག། ཨ་ལུ་གི་དོན་ཧིང་འདི་ཚུ་ལེགས་ཤོམ་སྦེ་འདུག་ག་མིན་འདུག་ག། ཨ་ནི་ག་ར་དབྱེ་ཞིབ་འབད་ཞིནམ་ལས་ཏེ་དེ་ཅིག་སྦེ་ང་བཅས་ཀྱིས་ཧའི་རིསཀ་པེརེག་ནེན་སི་ཟེར་ད་མ་ཤུལ་ལས་སྟབས་མ་བདེཝ་ཐོན་ནི་མས་ཟེར་བ་ཅིན་དེ་འཕྲོ་ལས་ར་ཏེ་ང་བཅས་ཀྱིས་སྨན་ཁང་སྦོམ་ནང་ལུ་འབག་ནི་གི་ཏེ་གྲ་སྒྲིག་རྐྱབ་ནི་གི་གོ་སྐབས་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ། ད་གཞུང་གི་ཁ་ཐུག་ལས་ལས་རིམ་བརྩམ་དགོཔ་བརྩམས། དེ་ལས་ད་རེས་གྲོས་བསྟུན་འབད་དགོ་ས་འབད། མ་དངུལ་གྱི་རྒྱབ་སྐྱོར་འཚོལ་དགོ་ས་འཚོལ། རོགས་འཚོལ་མི་ཚུ་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་གནང་སྟེ་གི་སྦེ་གྲ་སྒྲིག་ཚུད་དེ་གི་སྦེ་འདུག་ཟེར། ཨིན་རུང་ཅིག་ད་རེས་ང་བཅས་འཛམ་གླིང་གི་གནས་སྟངས་ལྟཝ་འདྲཝ་ཅིག་འབད་བ་ཅིན་ལུང་ཕྱོགས་འདི་ཚུ་ཁ་གཡེལ་ཏེ་གི་སྦེ་དམག་འཐབ་པའི་གི་མཐོང་སྣང་འདི་ཚུ་ནང་ལས་ཕར་ཨམ་སྲུ་དང་ཨ་ལུ་དཀའ་ངལ་ཐོན་མི་སྐྱིད་སྡུག་ཐོན་མི་ལེ་ཤ་འོང་འདྲ། གལ་སྲིད་ཨ་ནི་བཟུམ་མའི་གི་དཀའ་ངལ་དང་སྐྱིད་སྡུག་ལས་བརྟེན་ཏེ་གི་སྦེ་ད་རེས་ང་བཅས་ར་ལུ་གནང་མི་གི་རྒྱབ་སྐྱོར་འདི་རོགས་ཀྱི་གཙོ་རིམ་གཞན་ཁ་ཅིག་ཁར་བཟུང་སྟེ་གི་སྦེ་ཡར་སོང་པ་ཅིན་བློ་རོགས་ལུ་གཏད་དེ་གི་སྦེ་གཞུང་གི་ཁས་བླངས་འདི་འགྲུབ་ཨིན་པས་ཟེར། ཨ་ནི་འབདཝ་ད་འདི་ཡུན་བརྟན་ཅིག་ག་དེ་སྦེ་འོང་ག་ཟེར་བའི་གི་དོགས་པ་ཅིག། ད་ཡུན་བརྟན་སྦེ་འབད་ནི་འདི་སཱས་ཊེ་ནེ་བི་ལི་ཊི་ལགས། ད་ཨ་ནི་འདི་ང་བཅས་ར་མི་ངོམ་ག་ར་གིས་དང་པ་ར་ཨམ་སྲུ་དང་ཨ་ལུ་འདི་ཁག་ཆེ་ཟེར་བའི་གི་ངོས་འཛིན་འབད་ནི་འདི་ཁག་ཆེ་ལགས། སྨོ་ལགས། བཙག་འཐུ་ལས་གྲུབ་པའི་གི་གཞུང་རྐྱངམ་གཅིག་གིས་མེན་པར་ང་བཅས་ར་མི་སེར་གྱིས་ཧ་གོ་དགོ་པས་པ་ལགས། ལགས། ཨམ་སྲུ་དང་ཨ་ལུ་འདི་ཁག་ཆེ་སྨ་རེ་ཟེར་ལགས། ད་མ་དངུལ་གྱི་རྒྱབ་སྐྱོར་འབད་དགོ་རུང་ར་མར་ལས་ར་གཞུང་ག་བྱོན་རུང་བྱོན་ཨ་ནི་མི་སེར་གྱིས་དང་པ་ར་ཨ་ནི་ཁག་ཆེ་དགོ་པས་སྨོ་ལགས། ངོས་ལེན་འབད་དགོ་པས། ད་ཨམ་སྲུ་དང་ཨ་ལུ་འདི་ཁག་ཆེ། དེ་གི་རྒྱབ་སྐྱོར་འདི་མ་བཏུབ་བཏུབ་སྦེ་འབད་དགོ་ཟེར། རྒྱལ་ཁབ་འདི་ཡར་དྲག་འགྱོ་དགོ་པ་ཅིན་ཨ་ལུ་བདག་འཛིན་འབད་དགོ་ཟེར། ཨམ་སྲུ་བདག་འཛིན་འབད་དགོ་ཟེར་སྨོ་ལགས། ཨ་ནི་ངོས་འཛིན་འབད་དགོ་པས་ལགས། ཨ་ནི་ངོས་འཛིན་འབད་ཞིནམ་ལས་ཏེ་འདི་དང་འདྲཝ་སྦེ་དེ་ལས་མ་དངུལ་གྱི་རྒྱབ་སྐྱོར་འོང་ནི་མས་པ་ལགས། འོང་ལགས། ཏེ་ད་རིས་ང་བཅས་ཀྱི་པྲོ་གརམ་འདི་བཟུམ་ཅིག་འབད་བ་ཅིན་ད་རིས་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཨམ་སྲུ་དང་ཨ་ལུ་གི་དོན་ལས་གསོ་བའི་གི་ཞབས་ཏོག་ཆ་ཚང་སྦེ་ཕུལ་མི་འདི་ཏེ་མང་ཤོས་ཅིག་ང་བཅས་ཀྱི་གྲོགས་རམ་འབད་མི་གི་རྒྱལ་ཁབ་བཙུགས་ཏེ་མང་ཤོས་ཅིག་གིས་གནམ་མེད་ས་མེད་ཨིང་སྐད་ནང་འབད་བ་ཅིན་ཨོལ་མོསཊ་ཊེ་རེལ་བླེ་ཛར་བཟུམ་སྦེ་ལགས། དཔེ་བཞག་བཏུབ་པའི་གི་ཏེ་གཙོ་རིམ་ཅིག་ཨིན་པས་ཟེར་མང་ཤོས་ཀྱིས་ཨ་ནི་བལྟ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ཚེ་ང་ར་ཕར་ཨ་མེ་རི་ཀ་འགྱོ་སྦེ་ཕར་ཝརལཌ་བེངཀ་ནང་ལུ་ཏེ་ཁོང་གིས་ལེག་ཅར་ཅིག་བྱིན་གནང་ཟེར། ཏེ་ཨིང་སྐད་ནང་འབད་བ་ཅིན་ཧིའུ་མཱན་ཀེ་པི་ཊལ་ཟེར་སླབ་མས་ལགས། ཨ་ནི་ལུ་ལེག་ཅར་ཅིག་བྱིན་གནང་ཟེརཝ་ད་ངེ་གི་ལེག་ཅར་ནང་ལུ་མོསཊ་ལི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ཧིའུ་མཱན་ཀེ་པི་ཊལ་འདི་ཌེ་ཝེ་ལོབ་འབད་དགོ་པ་ཅིན་ investment in mother and child is a prerequisite to human capital. ད་ཨ་ནི་ཅིག་ང་བཅས་ཀྱིས་འབད་མ་ཚུགས་པ་ཅིན་དེ་ལས་ཏེ་རྒྱལ་ཁབ་ཡར་དྲག་འགྱོ་ནི་གནམ་མེད་ས་མེད་ལཱ་ཁག་བཏང་འོང་ཟེར་ཞུ་ནི་སྦེ་ཨིན་ལགས། ལགས། རྒྱལ་ཁབ་ནང་ལུ་མི་གི་མནོ་ཐངས་ལས་བརྟེན་ཏེ་གིས་སྦེ་ཨམ་སྲུ་དང་ཨ་ལུ་འདི་རྒྱལ་ཁབ་གོང་འཕེལ་གྱི་དོན་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། མི་རྗེ་གིས་ད་རེས་འབྲུག་མི་གི་ཁས་བླངས་འདི་ཡུན་བརྟན་སྦེ་གནས་དགོ་པ་ཅིན་མི་གི་མནོ་བསམ་བཏང་ཐངས་ར་དེམ་ཅིག་འོང་དགོ་པས་ཟེར། ད་རེས་ང་བཅས་ར་གི་རྒྱལ་ཁབ་ནང་གི་མི་གི་མནོ་བསམ་བཏང་ཐངས་དེམ་ཅིག་ཡོད་ག་ལགས། མ་ཤེས་ལགས། ཡོད་ག་ལགས། ཨ་ལོ་དང་ཨམ་སྲུ་འདི་ཁག་ཆེ་ཟེར་མནོ་བསམ་བཏང་མི་ཡོད་ག། ཡོད་ག་ལགས། ནཱ་ལུ་འདི་དགོ་པས་ཏེ་ལགས་དྲི་བ། ངེ་གི་ཁ་ཐུག་ལས་ཡོད་ལགས། མི་རྗེ། ཨིན་ན་ལགས། ལགས། ཡོད་པ་ཅིན་དེ་ནི་ཡོདཔ་མས་ཏེ་ལགས། ལགས། ལགས། ཨིནམ་ད་ལུ་གསོ་བའི་ཁ་ཐུག་ལས་འདི་དབྱེ་ཞིབ་ཅིག་ལོགས་སུ་སྦེ་ར་གནང་སྟེ་གིས་སྦེ་བློ་གཏད་ཚུགསཔ་ཅིག་ར་དགོ་པས་པ་ལགས། མི་གི་ཁ་ཐུག་ལས་མནོ་ཐངས་དེམ་ཅིག་འདུག། ཨ་ནི་འབདཝ་ལས་བརྟེན་ང་བཅས་ཀྱི་ཁས་བླངས་འདི་ཡུན་བརྟན་སྦེ་གནས་ཚུགས་ཟེར་མི་གི། ད་མ་པ་ང་ར་གིས་ད་རུང་མི་གིས་འོང་ཟེར་ར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་མང་ཤོས་ཀྱིས་སླབ་མས་པ་ད་ལགས། ཨ་ནི་སྲིད་དང་འབྲེལ་བ་ཡོད་ནི་འདི་གིས་ད་རེས་གཞུང་གིས་ཏེ་ཨ་ནི་ཨ་ལུ་གི་སྲོག་ཐོག་འདི་བྱིན་ཡི་ཟེར་སྨོ་ལགས། ཁས་བླངས་གྲུབ་ཅི་ག་ཟེར་སླབ་མི་ཅག་ཟེར་འོང་མས་པ་ལགས། ཏེ་ང་གིས་འབད་བ་ཅིན་ཏེ་ཨ་ནི་ག་ཅི་ལོ་སྲིད་དང་ཡང་འབྲེལ་བ་ཡོད། ལགས། ང་ར་པོརོ་ཕེ་ཤ་ནལ་ལི་དང་ཡང་འབྲེལ་བ་ཡོད། And it's personal. So it is political, it is professional, it is personal ཨིན་ཟེར་ཞུ་ནི་སྦེ་ཨིན་ལགས། སྲིད་དང་འབྲེལ་བ་ཡོད་ཟེར་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་མཉམ་རུབ་ཚོགས་པ་གིས་ད་ཁས་བླངས་ཨ་ནེམ་ཅིག་ཕུལ་འབདཝ་ད་མི་སེར་གྱིས་རྒྱབ་སྐྱོར་གནང་འབདཝ་ད་ལུ་ཏེ་མི་སེར་ལུ་ཨ་དགོ་པས་སྨ་རེ་ཟེར་བའི་གི་ཚོར་སྣང་ཅིག་འོང་ནི་འདི་གིས་སྦེ་ཐོབ་ཐོབ་མེན་ག་ཟེར་མནོཝ་མས་ལགས། གཉིས་པ་པོརོ་ཕེ་ཤ་ནལ་ཟེར་མི་འདི་ང་ར་གསོ་བ་གི་ལཱ་འབད་པབ་ལིཀ་ཧེལཐ་གི་ལཱ་འབད་སྡོད་འབདཝ་ད་ལུ་ད་རེས་ང་བཅས་ཀྱིས་ཌི་ཛའིན་འབད་མི་གི་པྲོ་གརམ་འདི་ལགས། ཡུ་ནི་ཝར་སི་ཊི་རྒྱལ་ཁབ་ནང་ལུ་གཙུག་ལག་སློབ་གྲྭ་ནང་ལས་ཕར་ལེག་ཅར་བྱིན་ཚུགས་པའི་གི་གཙོ་རིམ་ཨིན་ཟེར་ཞུ་ནི་སྦེ་ཨིན་ལགས། One of the best program for comprehensive mother and child ལགས། ལགས། ཨ་ནི་ལགས། གསུམ་པ་པར་སོ་ནལ། ང་ར་ཡང་ཨམ་སྲུ་ཅིག་ཨིན་ལགས། ང་ར་ཡང་ཨ་ལུ་ཡོད། ཨ་ནི་འབདཝ་ད་ལུ་ཨ་ནི་ལས་རིམ་འདི་ཨ་ནི་གཙོ་རིམ་འདི་ག་དེམ་ཅིག་ཁག་ཆེཝ་ཨིན་ན་སོ་ང་ར་གིས་ཤེས་ཟེར་ཞུ་ནི་སྦེ་ཨིན་ལགས། སོ་ཨ་ནི་འབདཝ་ད་ it is political, it is personal, it is professional ཨིན་ལགས། སྲིད་དོན་དང་ཁྱད་རིག་ངོ་རྐྱང་ག་ཅི་གི་ཐད་ཁར་ལས་འབད་རུང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་ཡུན་བརྟན་ཡོད་པའི་ཁུངས་སྦེ་ཧ་གོ་ཡི་ཟེར་ལགས། བཀའ་དྲིན་ཆེ་ཟེར་ལགས། ད་སྲིད་ཚོགས་ལས་བརྟེན་ཏེ་གིས་སྦེ་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་དོ། ད་མི་སེར་ལུ་ཁས་བླངས་ཡང་ཕུལ་དགོ་པས་ཟེར་ལགས། ཨིནམ་ད་ལུ་གཞུང་ལོ་ལྔ་སྐྱོངམ་ད་ལུ་ང་བཅས་ར་གི་འབབ་ཁུངས་རྒྱལ་ཁབ་ཀྱི་འབབ་ཁུངས་དང་ཐོན་ཁུངས་ཚུ་བདེ་སྒྲིག་འབད་ཞིནམ་ལས་ང་བཅས་ར་ལས་བརྟེན་ཏེ་གིས་སྦེ་གནང་མ་ཚུགས་པའི་གི་འོས་འབབ་ཅིག་ག་དེ་སྦེ་མེདཔ་སྦེ་ཐལ་སོ་ག་ཟེར་མི་ཅིག་མི་ཅིག། ལགས་ལགས་ལགས་ལགས། ད་མ་པ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་འབྲུག་མཉམ་རུབ་ཚོགས་པ་གིས་ཧེ་མ་ཨ་ལུ་གི་འཐུས་ཅིག་ཕུལ་གེ་ཟེརཝ་ད་ལུ་འདི་ལུ་ཏི་རུ་ག་དེམ་ཅིག་ཕུལ་ནི་ཨིན་ན། ནམ་ཕུལ་ནི་ཨིན་ན། ག་ལུ་ཕུལ་ནི་ཨིན་ན། དེ་ག་ནི་མི་སེར་གྱི་སྐུ་མདུན་ལུ་ཕུལ་ཕུལཝ་མེད་ཟེར་ཞུ་ནི་སྦེ་ཨིན་ལགས། ཨ་ལུ་གི་སྲོག་གི་འཐུས་ཅིག་ཕུལ་གེ་ཟེར། ད་ཨ་ནི་ཁས་བླངས་འདི་ནཱ་ཏེ་ནཱ་ཟེར་འཛུལ་སྦེ་བལྟ་བའི་སྒང་ལས་ང་བཅས་ར་རྒྱལ་ཁབ་ཀྱི་གནས་སྟངས་ཅིག་བལྟ་འབདཝ་ད་ལུ་དཔེ་སྦེ་ཞུ་བ་ཅིན་འཛམ་གླིང་ནང་ལས་མཁྱེན་རིག་མཁས་མཆོག་འདི་ཚུ་གིས་ག་ཅི་སླབ་སྨོ་ཟེར་བ་ཅིན་ཨ་ལུ་འདི་ལེགས་ཤོམ་སྦེ་ཕོ་བའི་ནང་གི་ཨ་ལུ་འདི་ལེགས་ཤོམ་སྦེ་ང་བཅས་ཀྱིས་བདག་འཛིན་འབད་དགོ་པ་ཅིན་ ANC བི་ཛིཊ་ཟེར་ཨ་ལུ་སྨན་ཁང་ནང་ལུ་ཨམ་སྲུ་འདི་ཨ་ལུ་སྐྱེ་ནི་ཡོད་མི་གི་ཨམ་སྲུ་འདི་སྨན་ཁང་ནང་ལུ་ཚར་བརྒྱད་དེ་ཅིག་ དབྱེ་ཞིབ་འབད་བར་འོང་དགོ་ཟེར་མས་ལགས། ཨ་ལུ་འདི་མར་ལས་ཆུང་ཀུ་སྦེ་སྒང་ལས་ཨ་ལུ་གོ་རོ་ཨིང་འབདཝ་མས་པ་སྨོ་ཤ་ལགས། ཨ་ནི་འབདཝ་ད་ལུ་8་ཊའིམསི་ཚར་གཅིག་བརྒྱད་སྨན་ཁང་ནང་འོང་ཞིནམ་ལས་ཨ་ལུ་གི་གནས་སྟངས་འདི་ག་དེ་སྦེ་འདུག་ག་བལྟ་དགོ་ཟེར་ལགས། ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་འབྲུག་རྒྱལ་ཁབ་ནང་བལྟ་བ་ཅིན་བརྒྱ་ཆ་ལས་བཅད་པ་ཅིན་27%་དེ་ཅིག་ལས་བརྒལ་མེད་ཟེར་ཞུ་ནི་སྦེ་ཨིན་ལགས། 27%་ལས་བརྒལ་མི་འོང་མས་ལགས། ཚར་བརྒྱད། མང་ཤོས་ཅིག་གིས་ཚར་བཞི་ཚུན་ཚོད་འོང་མས། དེ་ལས་མི་འོང་པས་སྨོ་ཤ་ལགས། དེ་ལས་མང་ཤོས་ཅིག་གིས་ཨར་ལི་བུ་ཀིང་ཟེར་སླབ་མས་ལགས། ཨ་ལུ་ཕོ་ཡུལ་ནང་ཆགས་པ་ཅིན་ཕྱི་རྒྱལ་ཁབ་ནང་འབད་བ་ཅིན་ཏེ་ཨ་ལུ་མ་ཆགས་པའི་སྒང་ལས་ར་ད་ཨ་ལུ་སྐྱེ་ནི་སྨ་རེ། ད་འབདན་ད་ཨ་ལུ་ཅིག་སྐྱེ་དགོ་པས་ཟེར་མནོ་བསམ་བཏངམ་ཅིག་ར་དེ་འཕྲོ་ལས་ར་ང་བཅས་ཀྱིས་ཕོ་ལིག་ཨེ་སིཌ་ལགས། ཨ་ནི་ཅིག་བཞེས་པ་ཅིན་ཏེ་ཨ་ལུ་གི་ཀླདཔ་དང་འབྲེལ་བ་ཡོད་མི་གི་ནད་གཞི་འདི་གནམ་མེད་ས་མེད་མར་ཕབ་འབད་ཚུགས་པས་ལགས། ད་ཨ་ནི་འབདཝ་ད་ལུ་འདི་ང་བཅས་ནང་ལུ་མང་ཤོས་ཅིག་ཕརསཊ་སེ་ཀེནཌ་ཟླཝ་གཉིས་གསུམ་ཟླཝ་བཞི་ནང་རྐྱངམ་ཅིག་ཨ་ལུ་ཕོ་ཡུལ་ནང་ཆགས་སྦེ་ཟླཝ་གཉིས་གསུམ་བཞི་ལྷོདཔ་ད་རྐྱངམ་ཅིག་སྨན་ཁང་གི་ཞབས་ཏོག་ལེན་པར་འོངམ་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་གོལ་ཌེན་ཨོ་པོར་ཅུ་ནི་ཊི་འདི་མིསི་འབད་དེས་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་འབད་བ་ཅིན་རྒྱལ་ཁབ་ཆུང་ཀུ་ཅིག་སྦེ་མི་སྟོབས་གནམ་མེད་ས་མེད་མེད། ཨ་ལུ་ར་འབད་རུང་ར་ཨ་ལུ་སྐྱེ་མི་ཨམ་སྲུ་སྟོང་ཕྲག་ལས་འབད་བ་ཅིན་སྟོང་ཕྲག་11་དེ་ཅིག་ལས་བརྒལ་མེད་ལགས། ལོ་གཅིག་ནང་ལུ་ཨེ་པོརོག་སི་མེཊ་ལི། ཨ་ནེམ་ཅིག་ལུ་འདི་ང་བཅས་ཀྱིས་ཞབས་ཏོག་འདི་ཡོད་དོན་དེ་སྦེ་བྱིན་དགོ་པས་ཟེར་བལྟ་བའི་སྒང་ལས་གཅིག་ཨེ་ཨེན་སི་བི་ཛིཊ་ནང་ལས་ཨ་ནི་ཐོན་ཡར་སོ་ཡི་ལགས། གཉིས་པ་ང་བཅས་ཀྱི་ཨ་ལུ་འོང་མི་སྒང་ལས་ཨ་ལུ་ཆགས་སྦེ་འོང་མི་སྒང་ལས་མང་ཤོས་ཅིག་ཨའི་གི་གཟུགས་ཁམས་འདི་ག་དེ་སྦེ་ཡོད་ག་མི་ཤེས་པས་ལགས། ཡང་ཨའི་བླཌ་པེ་ཤར་ཡང་ཌའི་བི་ཊིསི་ཡང་ཀེན་སར་སྨོ་ལགས། ཨ་ནི་འབདཝ་ད་ལུ་ཨའི་འདི་ལུ་ཝའི་ཨའི་འདི་བདག་འཛིན་འབད་ནི་འདི་ཁག་ཆེ་སྨ་རེ་ཟེར། ཨའི་འདི་གི་གཟུགས་ཁམས་འདི་སྒྲིང་སྒྲིང་དགོ་པས་ཟེར། ཨ་ནི་དབྱེ་ཞིབ་འབད་ནི་གི་ལས་རིམ་འགོ་བཙུགས་ཡི། ད་འདི་དང་འདྲཝ་སྦེ་ཨ་ལུ་སྐྱེས་ཚར་བའི་སྒང་ལས་ཨ་ལུ་འདི་ཧོསི་པི་ཊལ་ནང་སྐྱེ་བ་ཅིན་ཨ་ལུ་ཧོསི་པི་ཊལ་ནང་སྐྱེ་མི་དང་ཁྱིམ་ནང་སྐྱེ་མི་གི་བར་ན་ཁྱད་པར་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ག་དེ་དྲག་དྲག་ཅིག་ཨ་ལུ་སྨན་ཁང་ནང་སྐྱེ་ནི་འདི་དེ་ད་ལྟོ་བརྒྱ་ཆ་ལས་བརྒྱ་ཆ་སྦེ་མེད། ཨ་ནི་འབད་ནི་འདི་གིས་ད་ཨ་ནི་ག་ར་གཅིག་ཁར་བསྡུ་སྟེ་གི་སྦེ་ཨའི་འདི་ང་བཅས་ཀྱིས་ཐོ་བཀོད་ཚརཝ་ཅིན་འཐུས་འདི་ཐོབ་རུང་ཐོབ་མ་ཐོབ་རུང་མ་ཐོབ་ང་བཅས་ཀྱིས་ཐོ་བཀོད་ཚརཝ་ཅིན་ཨའི་འདི་ལུ་བརྒྱུད་འཕྲིན་གྱི་ཐོག་ལས་འབད་རུང་རི་མའིན་ཌར་ཅིག་ཐོན་འོང་ལགས། ཁྱོད་སྨན་ཁང་ནང་འོང་རན་ཆི་ནུག་ཟེར། འཐུས་མ་ཐོབ་མི་ཨའི་ལུ་ཡང་ཐོན་འོང་ལགས་བརྒྱུད་འཕྲིན་ནང་། དེ་ཅིག་སྦེ་ཚར་གཅིག་མ་འོང་ཚར་གཉིས་མ་འོང་པ་ཅིན་དེ་འཕྲོ་ལས་ར་ནརསི་གིས་ཀོལ་འབད་ཞིནམ་ལས་ག་ཅི་སྦེ་མ་འོངམ་ཨིན་ན་དཀའ་ངལ་ག་ཅི་ཡོདཔ་ཨིན་ན། ཨ་ནི་འབདཝ་ད་ལུ་ང་བཅས་ཀྱིས་རེ་རེ་བཞིན་དུ་ཨའི་རེ་རེ་བཞིན་དུ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་ནི་གི་ཏེ་གཙོ་རིམ་སྒྲིག་སྒྲིགཔ་ཨིན་ལགས། ལགས་ལགས་སོ། ཨ་ནི་གི་དུས་ཚོད་འགོར་སོ་བས། ལགས་སོ་ལགས། དུས་ཚོད་འགོར་མི་གི་རྒྱབ་ཁུངས་འདི་མ་བཏུབ་བཏུབ་སྦེ་བཀོད་གནང་དེས་ཟེར། དེ་འབདཝ་ད་དུས་ཚོད་འགོར་མི་ལས་བརྟེན་ཏེ་གི་སྦེ་བྱེམ་ཅིག་ག་ཅི་གུ་ཕོག་འོང་ག་ཟེར་བ་ཅིན་སྲིད་ཚོགས་ལས་བརྟེན་ཏེ་གི་སྦེ་ཁས་བླངས་ཅིག་སྦེ་ད་རེས་གཞུང་གི་གནས་ཡུན་འདི་ནཱ་ཏེ་མཇུག་བསྡུ་རནམ་ཅིག་ཁར་ལུ་གཞུང་གི་ཁས་བླངས་འདི་ཡང་ཟེར་རྒབ་ཐོ་རྐྱབ་སུ་ཅིག་སྦེ་གྲུབ་མེན་ན་ཟེར་གྱི་དོགས་པ་ཆགསཔ་ཨིན་པས་ཟེར། དེ་སྦེ་ཨིན་པ་ཅིན་མ་འོངས་པའི་ནང་ལུ་ང་བཅས་ར་སྲིད་ཚོགས་གཞན་མི་གི་ཁས་བླངས་གུ་མི་གི་བློ་གཏད་དེ་ཡིད་ཆེས་རེ་ཡང་ག་དེ་སྦེ་འོང་ག་ཟེར་གྱི་ཐུགས་ཀྱི་ས་ཆ་ཅིག། གཅིག་འདི་དམངས་གཙོའི་རིང་ལུགས་འདི་རྩ་བརྟན་སྦེ་འགྱོ་དགོ་པ་ཅིན་ཁས་བླངས་སྒྲུབ་ནི་འདི་ཁག་ཆེ་ན་ཡང་ཅིན་རྒྱལ་ཁབ་ཀྱི་གནས་སྟངས་གཟིགས་དགོཔ་ཁག་ཆེ་ན་གི་ཐུགས་ཀྱི་ས་ཆ་རེ་ག་དེ་སྦེ་བཞེས་ཅི་ག་ཟེར། ལགས་ལགས་ལགས་ལགས། ད་ཁས་བླངས་སྒྲུབ་ནི་འདི་གཅིག་མས། དེ་སྦེ་ཁས་བླངས་འདི་སྤུས་ཚད་དང་ལྡནམ་སྦེ་སྒྲུབ་ནི་འདི་གཉིས་མས་ལགས། ལགས། ད་ཁས་བླངས་འདི་སྒྲུབ་ནི་ཨིན་ཟེར་བ་ཅིན་ཏེ་ང་བཅས་གཞུང་དབུ་བརྙེས་པ་ཅིན་ཡ་ཡ་ཡ་ཏི་རུ་500་རེ་500་རེ་བྱིན་ད་པ་ཅིན་ཁས་བླངས་སྒྲུབ་མས་ཏེ་ལགས་མེན་ན། དེ་འབདཝ་ལུ་ཁས་བླངས་འདི་སྤུས་ཚད་དང་ལྡནམ་སྦེ་སྒྲུབ་དགོ་པ་ཅིན་རྒྱལ་ཁབ་ལུ་ད་ལྟོ་ཤུལ་ལས་འཕྲལ་དང་ཕུགས་ལུ་ཕན་མི་གི་ཁས་བླངས་སྒྲུབ་དགོ་པ་ཅིན་ཏེ་དུས་ཚོད་དགོ་པས་ལགས། ཏེ་ད་རིས་ང་བཅས་ལུ་འདི་ཏེ་སྟབས་མ་བདེཝ་སྦོམ་ཅིག་ག་ར་གིས་མཁྱེན་ལགས། མི་སེར་གྱིས་མཁྱེན་ལགས། ནད་ཡམས་འདི་གིས་སྦེ་ཏེ་ཨ་ཙི་ཙི་དཀའ་ངལ་ཏོག་ཙི་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཁས་བླངས་འདི་བལྟ་བའི་སྒང་ལས་ད་ང་བཅས་ཀྱི་མ་དངུལ་གྱི་ཁས་བླངས་འདི་ཆུང་ཀུ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ཨའི་དང་ཨ་ལུ་གི་ཞབས་ཏོག་གི་ཁས་བླངས་འདི་གནམ་མེད་ས་མེད་བརྒྱ་ཆ་ལས་བརྒྱ་ཆ་སྦོམ་སྦེ་ཡར་སོ་ཡི་ལགས། ཨ་ནི་སྦེ་འབད་བའི་སྒང་ལས་ད་ཨའི་འདི་ལུ་ཡ་ད་ཏི་རུ་ཅིག་མ་དངུལ་ཅིག་བྱིན་འབདཝ་ད་མི་བཏུབ་པས་སྨོ་ཤ་ལགས། ཨ་ལུ་ཕོ་ཡུལ་ནང་ལུ་ཨ་ལུ་སྐྱེ་ནི་ཡོད་པའི་སྒང་ལས་ང་བཅས་གསོ་བའི་ལྷན་ཁག་གིས་ཨལ་ཊ་སའུནཌ་རྐྱབ་སོང་ཟེར་སླབ་སྦེ་ཨའི་འདི་གིས་སྨན་ཁང་ནང་ལུ་BHU་ནང་ལུ་འགྱོཝ་ད་ཨལ་ཊ་སའུནཌ་མེད་པ་ཅིན་འདི་མི་བཏུབ་པས་མེན་ན་ཏེ་ལགས། ད་ཨ་ནི་འབདཝ་ད་ལུ་ཕར་ཞབས་ཏོག་འདི་ཚུ་ཆ་ཚང་སྦེ་བཀལ་དགོ་པས་ལགས། སྨན་ཁང་ད་རིས་བཟུམ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། སྨན་ཁང་བརྒྱ་ཆ་ལས་བརྒྱ་ཆ་ནང་ལུ་ང་བཅས་ཀྱིས་ཨལ་ཊ་སའུནཌ་བཀལ་ཏེ་གི་ཡོད་ལགས། ས་གོ་མེད་ས་ལས་ཕར་ང་བཅས་ཀྱིས་ICTG་མེ་ཤིན་འདི་ཚུ་བཀལ་ཏེ་གི་སྦེ་ཡོད་ལགས། ད་རིས་ང་བཅས་ཀྱི་མོ་ནད་མཁས་མཆོག་ཨ་ཙི་ཙི་ལས་བརྒལ་མེད་རུང་ར་མོ་ནད་མཁས་མཆོག་གི་ཅིག་ཞབས་ཏོག་འདི་ང་བཅས་ཀྱིས་ཧ་ལམ་ཅིག་ང་བཅས་ར་རྒྱལ་ཁབ་ནང་ལུ་ག་ར་ལུ་ ཐོབ་སྟེ་གི་སྦེ་ཡོད་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། ཅིག་མི་སྡེ་གི་ཁ་ཐུག་ལས་དོགས་པ་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ཨ་ལུ་སྐྱེས་སྦེ་ཨའི་གྱོངས་སོང་པ་ཅིན་འཐུས་འདི་ཐོབ་ག་ཟེར། ཡང་ཅིན་ཨའི་འདི་ལུ་སྟབས་མ་བདེཝ་ཐོན་པ་ཅིན་གཅིག་འདི་གཅིག་འདི་ཨ་ལུ་ལུ་སྟབས་མ་བདེཝ་ཐོན་པ་ཅིན་ཨའི་ལུ་འཐུས་ཐོབ་ག་ཟེར་མི་ཅིག་དོགས་པ་ཅིག་འདི་བཀོད། ལགས་ལགས། ལགས་ལགས། ད་ཨ་ནི་འདི་ཨའི་དེ་ཅིག་སྦེ་ད་འགྱོ་ཡང་མི་འགྱོ་འོང་ཟེར་མནོཝ་མས་ལགས། ད་ཅི་ཨའི་འདི་དེ་ཅིག་སྦེ་གྱོངས་སོང་པ་ཅིན་ཏེ་ཨའི་འདི་ལུ་ཨ་ལུ་གི་འཐུས་འདི་ཐོབ་སྟེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཨིང་སྐད་ནང་འབད་བ་ཅིན་next to kin ཟེར་ག་ཨིན་མས། ཨ་པ་འདི་ཨ་པ་འབད་རུང་འདྲ་སྤུན་ཆ་འབད་རུང་འདྲ་ཨ་ནི་ལུ་ཐོབ་སྟེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་དེ་ཅིག་སྦེ་ཨ་ལུ་ཕོ་ཡི་ནང་ཆགས་པའི་གི་ཉིནམ་འདི་ལས་ཏེ་ཨ་ལུ་ལུ་སྟབས་མ་བདེཝ་བྱུང་པ་ཅིན་ཏེ་ཟླཝ་གསུམ་དེ་ཅིག་གི་འཐུས་འདི་ང་བཅས་ཀྱིས་གཞུང་གི་ཧོངས་ལས་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་དེ་ཅིག་སྦེ་ཨ་ལུ་ལུ་སྟབས་མ་བདེཝ་བྱུང་པ་ཅིན་ཨའི་འདི་ལུ་ཡང་བཞེས་སྒོ་ལེགས་ཤོམ་ཟ་དགོ་པས། སེམས་སྐྱིད་དགོ་པས་སྨོ་ལགས། འགྱོ་ནི་བཅའ་ནི་འབད་ནི་བཅའ་ནི་རེ་ཡོད་པ་ཅིན་ང་བཅས་ཀྱི་འཐུས་ཆུང་ཀུ་འདི་གིས་ཆ་རོགས་ཅིག་མེད་པས་ག་ཟེར་བའི་གི་སྨོན་ལམ་བཏབ་སྟེ་གི་སྦེ་ཏེ་ཨ་ནི་ནང་ལུ་ཡང་ཨ་ལུ་ལུ་རྐྱེན་བྱུང་པ་ཅིན་ཏེ་ཨ་ནི་འཐུས་འདི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་མི་རྗེ། ཅིག་ད་རེས་མ་དངུལ་འདི་རང་ལས་མེན་པས་སྨོ་ལགས། རོགས་ལས་ཚུ་སྦེ་གནང་མི་འདི་འཐུས་ཡོངས་སུ་ག་ར་ལུ་མི་ཐོབ་པས། ཨིན་རུང་གཞུང་གི་ཁ་ཐུག་ལས་ཐུགས་བཞེད་རྒྱ་ཆེ་ས་ལས་གནང་སྟེ་གི་སྦེ་འཐུས་འདི་གནངམ་ཨིན་པས། ཨིནམ་ད་ལུ་དོགས་པ་སེལ་དགོཔ་འདི་ད་རེས་འཐུས་ཨ་ནི་སྦེ་གནང་མི་འདི་ཐད་རི་བ་རི་ར་ད་རེས་སྤྱི་ཚོགས་བཞི་པའི་གི་བཙག་འཐུ་གི་དོན་ལུ་མེན་ཟེར་མི་ཅིག་མཇུག་ཅིག་ཨ་ནི་གི་སྦེ་འདུག་ན་ཟེར། བཙག་འཐུ་གི་དོན་ལུ་འདི་ཨ་ནི་འཐུས་འདི་ཡ། འོང་ལགས། བཙག་འཐུ་གི་དོན་ལུ་ཁེ་ཕན་རེ་མི་འབྱུང་ག་ཟེར་གནང་གནངམ་མེན་ག་ཟེར། ཨ་ལུ་ལུ་ཨིན་ལགས། ལགས། འཐུས་འདི་ཨའི་དང་ཨ་ལུ་ལུ་ཨིན་ལགས། ལགས། ད་ཨ་ནི་གི་ཞབས་ཏོག་འདི་ཨའི་དང་ཨ་ལུ་ལུ་ཨིན་ལགས། ཨ་ནི་བཙག་འཐུ་དང་བཙག་འཐུ་གི་བོཊ་གི་དོན་ལས་མེན་པ་ལགས། ལགས་ལགས། ཨ་ནི་ཨའི་དང་ཨ་ལུ་གི་ཞབས་ཏོག་ཨིན་ལགས། ལགས། ཨའི་དང་ཨ་ལུ་གི་ཞབས་ཏོག་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་བོཊ་གི་དོན་ལས་མེན་ལགས། ལགས་སོ། ཨ་ནི་ཨའི་དང་ཨ་ལུ་གི་ཞབས་ཏོག་ཨིན་ལགས། ལགས། ད་ཅི་འདི་སྲིད་དོན་དང་འབྲེལ་གཏོགས་ཡོདཔ་སྦེ་གསུངས་ཏེ་མི་རྗེ་གིས་ཁས་བླངས་ཅིག་འབད་ནི་དེ་གིས་ད་ལྟོ་བཙག་འཐུ་གི་དོན་ལུ་མེན་ཟེར་བའི་སྒང་ལས་དོགས་པ་འདི་ཧིང་སངས་ས་སྦེ་ཡར་སོ་ཡི་ལགས་མི་རྗེ། ཨ་ནི་བཙག་འཐུ་གི་དོན་ལས་བཙག་འཐུ་ལས་གྲུབ་གྲུབ་པའི་གི་གཞུང་འབད་ནི་དེ་གིས། ལགས། It is political agenda. ལགས། བོཊ་གི་དོན་ལས་མེན་ལགས། ད་རིས་ད་དེ་ནཱ་ཏེ་ད་ཅི་ནཱ་གིས་གསུངས་དེ་འབདཝ་ལགས། ནཱ་ཏེ་བཙག་འཐུ་རནམ་ད་ང་བཅས་ཀྱིས་ཨ་ནི་བཏང་དེས་ཟེར་མི་འདི་ཨ་ནི་མེན་ཟེར་ཞུ་ནི་སྦེ་ཨིན་ལགས། Timing. ལགས་སོ། Timing is not for vote. Timing is because everything has to be planned. ཨ་ནི་གི་ཨིན་ལགས། དུས་ཚོད་ཀྱི་རིམ་པ་ལས་ཀྱི་རེ་མ་གཏོགས་བཙག་འཐུ་དང་དེ་གི་རེ་བ་རེ་ཆེ་ཅིག་ག་ནི་ཡང་མེདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས་མི་རྗེ། ནཱ་བྱོན་པ་གིས་མ་ཚད་ང་ར་གི་ཁ་ཐུག་ལས་ཡང་ཟ་བག་ཟ་ག་ནི་ཡང་མེད་པར་དྲི་བ་ཞུ་ཡི། མི་རྗེ་གི་ཁ་ཐུག་ལས་དོགས་སེལ་ཚུ་མ་བཏུབ་བཏུབ་སྦེ་གནང་སྟེ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ཝའེ་ཨ་ཕར་ལུ་འོང་མི་འདི་ཨཔ་ཏན་ཏི་གི་བུ་ཨིན་མས་མེན་ན། ཨིན་མས་ཁོ་རེ། སྐུ་གཟུགས་བཟང་པོ་ལགས། ག་ར་ལེགས་ཤོམ་སྦེ་བཞུགས་ཡི་ག་ལགས། ཡོད་ལགས། ཡོད་ལགས། ནཱ་ག་དེམ་ཅིག་བྱོན་ཡི་ལགས། ཏེ་ད་ཕྲང་སྟེ་ར་ཞུ་དགོ་པས། དེ་ཅིག་སྤྱི་ཚོགས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་འོངམ་ཨིན། ཏེ་ནཱ་བུ་གིས་ང་ལུ་རྒྱབ་སྐྱོར་གནང་འོང་ག་ལགས། མ་པ་ནཱ་གིས་བཅའ་མར་གཏོགས་ནི་ཟེརཝ་ད་གནམ་མེད་ས་མེད་ལེགས་ཤོམ་མས་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཁ་ཐུག་ལས་ཁྱད་ཆོས་ཚང་དགོཔ་ལེ་ཤ་འདུག། དེ་ཚུ་ག་ར་ཚང་སོང་ག་ནཱ་གིས། བཙག་འཐུ་གི་འགོ་འདྲེན་ཅིག་2022ཅན་མ་དང་འཁྲིལཝ་ད་ལུ་འདེམས་ཁོངས་སྦེ་འཐོན་ནི་གི་དོན་ལུ་ཉུང་ཤོས་ར་མཐོ་རིམ་ཤེས་ཚད་ཚང་དགོ་པའི་བཀོད་དེ་འདུག། དེ་གི་ཐད་ཁར་ལུ་ང་ལུ་ཚང་སྟེ་ཡོད་པས་སྨོ་ཤིག། ནཱ་བུ་ག་ར་གིས་མཁྱེན་ཏེ། ཏེ་རྒྱལ་ཡོངས་ཚོགས་འདུ་གི་འདེམས་ངོ་སྦེ་འཐོནམ་ད་ལུ་མཐོ་རིམ་ཤེས་ཚད་མཐར་འཁྱོལ་ཙམ་ཅིག་གིས་མི་བཏུབ་ལགས་མེན་ན། གཞུང་དང་སྒེར་སྡེ་ནང་ལུ་ཉུང་ཤོས་ར་ལོ་ལྔ་ལཱ་འབད་བའི་གི་ཉམས་མྱོང་དགོ་ཟེར་གོ་ཡི་ཏེ། ཨིན་ཨིན། ནཱ་ཨམ་དབང་མོ་གིས་སླབ་དོ་བཟུམ་སྦེ་ར་ཨིན། ཏེ་ང་གིས་གཞུང་གཡོག་ནང་ལུ་ལོ་ངོ་བཅུ་ཕྲག་ལྷག་ཙམ་ཅིག་གཞུང་གཡོག་གི་འགོ་དཔོན་སྦེ་ཕྱག་ཞུ་ཞུ་བའི་ཉམས་མྱོང་ཡོད། ད་དེ་ཚུ་གི་སྐོར་ལས་ནཱ་བུ་ག་ར་གིས་མཁྱེན་སྨོ་ཤིག་ལགས། ཨའོ། དེ་འབདཝ་ད་ནཱ་བུ་གིས་བཙག་འཐུ་གྲུབ་སྟེ་འབད་ས་ཅིག་རུང་རང་གི་ཁེ་ཕན་ལུ་བལྟ་སྟེ་ལོ་ལྔ་གི་གནས་ཡུན་མ་ཚངམ་ལས་ར་དགོངསམ་ཞུ་འགྱོ་མི་མེན་ན་ཏེ། ཨིན་པས་ཟེར། དེ་སྦེ་དགོངསམ་ཞུ་འགྱོཝ་ད་ར་གཞུང་དང་ང་བཅས་མི་སེར་གཉིས་ཆ་ར་ལུ་ སྐུ་འབྱུང་སྦོམ་སྦེ་ར་ཕོགཔ་མས། ཁྱོད་མི་སེར་ཚུ་གིས་ཚ་གྱང་ལང་དགོཔ་འདི་བདེན། ད་ཧེ་མ་བཟུམ་སྦེ་རྩ་དང་སྤུ་ལས་འགྱོ་མི་བཏུབ་པས། ད་ད་ལས་ཕར་རྒྱུ་མཚན་མེད་པར་དགོངས་ཞུ་འགྱོ་བ་ཅིན་རྒྱལ་ཡོངས་ལས་མི་གི་གླ་ཆ་ཉུང་ཤོས་ར་ཚད་གཞི་ཉིན་གྲངས་360གི་ཉེས་བྱ་བཀལ་ནི་ཨིན་པས། དེ་མ་ཚད་གཞུང་ལས་གནང་བའི་གི་བཙག་འཐུ་དཀྱིལ་བསྒྲགས་ཀྱི་མ་དངུལ་འདི་ཚུ་ཆ་མཉམ་ལོག་སྟེ་སྤྲོད་དགོཔ་སྦེ་ཨིན་པས། མ་འོངས་པའི་གི་བཙག་འཐུ་ནང་ལུ་ཡང་རྩ་ལས་ར་བཅའ་མར་གཏོགས་ད་མ་ཆོགཔ་སྦེ་བཟོ་ད་ནུག། ད་འབདན་དགོངས་ཞུ་འབད་ནི་ལཱ་ཁག་འདུག། པ། ནཱ་གི་ཤེས་ཡོན་དང་ཉམས་མྱོང་ལུ་བལྟ་བ་ཅིན་མི་སེར་དང་གཞུང་གི་བར་ན་ལུ་མེད་ཐབས་མེད་པའི་གི་ཟམ་བཟུམ་ཅིག་ཨིན་མས་ཏེ་སྨོ། ཨིན་མས། ནཱ་ལུ་རྒྱབ་སྐྱོར་འདི་ང་བཅས་ཆ་ཁྱབ་ཀྱིས་མ་བཏུབ་བཏུབ་སྦེ་ར་ཕུལ་འོང་། ཏེ་མ་པ་ནཱ་གིས་ང་བཅས་ཆ་ཁྱབ་ལུ་དམིགས་བསལ་གྱི་སྐྱིད་སྡུག་དང་གསོལ་རས་རེ་གནང་དོ་ཡོད་དོ་ཡོདཔ་འོང་ཏེ། གསོལ་རས་ཟེར་རུང་ཡང་ལོ་ངོ་ལྔ་གི་རིང་ལུ་མ་བཏུབ་བཏུབ་སྦེ་ཕྱག་ཞུ་མི་འདི་ཨིན། ནང་སོ་བྱིན་གེ་ཟེར། བྱིན་མི་དང་ལེན་མི་གཉིས་ཆ་ར་ལུ་ཁྲིམས་དང་འཁྲིལཝ་ད་ལུ་ཉེས་ཁྲིམས་དམ་དམ་སྦེ་ཕོགཔ་མས། ད་ནང་སོ་ལེན་ནི་གི་རྩ་དང་སྤུ་ལས་ར་མནོ་བསམ་བཏང་མ་ད་ཟེར་ཞུ་ནི་སྦེ་ཨིན་ནཱ་བུ་ལུ། པ། སློབ་དཔོན་གྱིས་མ་བཏུབ་བཏུབ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་དོ། ང་བཅས་ཚོགས་རྒྱན་བཙུགས་པར་འགྱོ་དགོཔ་འདི་ཁག་ཆེ་ཡོདཔ་འདི་སྨོ། ང་བཅས་ར་གི་འདེམས་ཁོངས་འདི་སྒྲིང་སྒྲིང་ཅིག་གདམ་ཁ་རྐྱབ་ནི་འདི་ང་བཅས་མི་སེར་ག་ར་ལུ་འགན་ཁུར་ཕོགཔ་ཨིན་ཏེ་སྨོ། ཚོགས་རྒྱན་བཙུགས་དགོཔ་འདི་ཁག་ཆེ་ཨིན་མས། ཨིན་མས་ཨིན་མས། ལགས་སོ་ལགས་སོ་ལགས། ལགས་སོ་ལགས་སོ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ཅིན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་ཁབ་ཀྱི་གཞི་སྒྱུར་དང་འཁྲིལ་དངུལ་འབྲེལ་ཞབས་ཏོག་སྤྱོད་ནི་ལུ་སྟབས་བདེ་ཏོག་ཏོ་དང་མ་དངུལ་འཛིན་སྐྱོང་གི་དབང་ཆ་ཚུ་དཀའ་ངལ་ག་ནི་ཡང་མེད་པར་བཟོ་ཐབས་དང་གཞན་དངུལ་འབྲེལ་ཞབས་ཏོག་ལེན་ནིའི་དོན་ལུ་དངུལ་ཁང་གི་དུས་ཚོད་དང་འཁྲིལ་མ་དགོ་པར་ཡོངས་འབྲེལ་གྱི་ཐོག་ལས་འཇམ་ཏོང་ཏོ་སྦེ་སྤྱོད་ཐབས་ལུ་དམིགས་ཏེ་ཉེན་སྲུང་དང་ལྡན་པའི་འབྲུག་གི་དངུལ་ཁང་གིས་ཨིན་ཊར་ནེཊ་བེང་ཀིང་གི་ཞབས་ཏོག་གཞི་བཙུགས་འབད་དེ་ཡོད་ཟེར་མས། ཞབས་ཏོག་འདི་གི་ཐོག་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་དངུལ་འབྲེལ་ཞབས་ཏོག་དང་དངུལ་གཏོང་ལེན་ཚུ་དེ་འཕྲོ་ལས་ར་འབད་ཚུགས་ནི་ཨིནམ་མ་ཚད་མ་དངུལ་འཛིན་སྐྱོང་ཚུ་ཡང་དཀའ་རྙོག་ག་ནི་ཡང་མེད་པར་ཉེན་སྲུང་ཅན་སྦེ་དུས་ནམ་ར་འབད་རུང་སྤྱོད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་ནི་དང་ཡང་ཅིན་ཉེ་འདབས་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ཨ་མན་ཀོ་ར་བྷུ་ཊཱན་རི་སོརཊསི་པི་རའི་ཝེཊ་ལི་མི་ཊེཌ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་སྦྲགས་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུས་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333དང་ཡང་ཅིན་གློག་འཕྲིན་ཁ་བྱང་thimphuhr@aman.com དང་rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24འི་ལོའི་དོན་ལུ་པར་སྐྲུན་དཔྱ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2326600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་ཚུ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་པ་འཛིན་པའི་སྐྱེས་ཆེན་དམ་པ་ཚུ་གི་སྐུ་ཚེ་ཞབས་པད་བརྟན་ནི་དང་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་13པ་འདི་རང་ཟླ་9པའི་ཚེས་12ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་དབང་ཀུན་བཤད་གྲྭའི་དབུ་འཛིན་མཁན་པོ་མཆོག་གི་དབུ་བཞུགས་ཐོག་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་ཅིག་གིས་ཚོགས་གནང་ནི་དང་རང་ཟླ་9པའི་ཚེས་15ལུ་དམིགས་བསལ་རྡོར་གླིང་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ འབྲེལ་ཡོད་འཐུས་མི་ཚུ་དང་ལྷག་པར་རྡོར་གླིང་གཞིས་ཚོགས་དང་གཅིག་ཁར་ཐུགས་འཁུར་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཞིང་སྒྲུབ་ནང་བྱོན་ནིའི་ཐུགས་འདོད་ཡོད་མི་ཚུ་ཚེས་11གི་ཕྱི་རུ་དང་ཡང་ཅིན་ཚེས་12ཀྱི་དྲོ་པ་ཆུ་ཚོད་7ལུ་ལྷོདཔ་སྦེ་བྱོན་གནང་ཟེར་ཞིང་སྒྲུབ་གཙོ་བོ་ཡོངས་ཀྱིས་ཞུ་བ་འབདཝ་ཨིནམ་མ་ཚད་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་ཡང་ཅིན་བླམ་རྡོ་རྗེ་དང་གཅིག་ཁར་17696590 དང་17817629 ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་གཡོགཔ་ནང་ལུ་མི་རྩ་ཁྱད་ཁྱོད་བཟུམ་སྦེ་ཡོད་པོ། ང་ནཱ་ལུ་གློག་མེ་གི་ཀཝ་བལྡབ་མེན་མས་ཏེ་ཤིང་བལྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བལྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བལྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོརཔ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གི་བལྟ་མི་དགོ་པོ། དོན་ཆེ་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བལྡབ་བལྡབ་ཨིན་མོ་ཏེ། ཤིང་ཡར་གུ་ལས་བལྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བལྡབ་ནི་ཏེ་ཝའི། ཨ་ནི་ནཱ་ལས་ཕར་བལྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་འདུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་སློབ་དཔོན། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་སོ་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ནཱ་ཚེ་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་སློབ་དཔོན། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅི་ཅི་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཨི་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཆེ་ཅོག་ར་འཐདཔ་སྦེ་ཡོདཔ་ཨིན་པས། བལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན་བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། སྟོབས་སངས་རྒྱས་རྒྱ་མཚོ་གིས། ནུབ་ཏཱ་ལའི་རྫོང་ཆེན་ཁྲ་མི་ཚ། གནས་འདི་ན་བཞེངས་པའི་བརྒྱུད་པ་ཡང་། ད་རྟེན་འབྲེལ་འདི་ལས་བདེན་འདི་མེན། པདྨའི་དབང་ལྔ་དང་བརྒྱུད་པའི་རིགས། འཕགས་མཆོག་ལས་ཡེ་ཤེས་དངོས་གྲུབ་སྩོལ། ལམ་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲས་བཞུགས་མི་གི་མཚན་རྟགས་ཆུ་རྒྱུན་པ་ཟེར་མི་ནང་། དུས་2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། པདྨའི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ནི་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཨོཾ་སྭསྟི། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། དྲིན་ཅན་ཨོ་རྒྱན་བསྟན་འཛིན་ཞབས་བརྟན་གསོལ། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་མི་ཚུ་གིས་ལྷན་ཐབས་ཀྱི་ཚོགས་རྒྱན་ཞབས་ཏོག་ཚུ་དགོཔ་སྦེ་སླབ་དོ་ཡོད་རུང་བཙག་འཐུ་ལྷན་ཚོགས་ཀྱིས་འབད་བ་ཅིན་ཞབས་ཏོག་འདི་མི་འོང་ཟེར་ཨིན་མས། ཐིམ་ཕུག་འུ་ལ་ཁ་སྣུམ་འཁོར་བཅོ་ཁ་གི་ས་གོ་དང་ལྕང་ཟམ་ཏོག་གི་གཞུང་ལམ་བདའ་སྟེ་སྨྱོ་རྫས་ཀྱི་བརྟག་དཔྱད་འབད་བའི་སྐབས་མི་27གྱིས་སྨྱོ་རྫས་སྤྱོད་དེ་ཡོདཔ་སྦེ་བདའ་ཟུན་ནུག། འབྲུག་རྒྱལ་ཁབ་ཀྱིས་སྤྱི་ལོ་2027ལོའི་AFCགི་རྐང་རྩེད་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་སྟེ་ཡོདཔ་ཨིན་མས། གནས་ཚུལ་ཁ་གསལ། སྤ་རོ་ལུ་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་རྐང་རྩེད་འགྲན་བསྡུར་ཅིག་ནང་ལུ་སྐྱེས་ལོ་30་སོ་གྲངས་ནང་འབད་མི་རྐང་རྩེདཔ་ཅིག་ནདཔ་བཏོན་པའི་གི་ཤུལ་མ་གཟའ་པ་སངས་ཀྱི་ཚེ་གྱོངས་སོངམ་ཨིན་མས། གནས་ཚུལ་བྱུང་ས་དང་འཁྲིལ་བ་ཅིན་ཕོ་སྐྱེས་འདི་གི་གཟུགས་ཀྱི་ནང་ན་གནོད་སྐྱོན་སྦོམ་སྦེ་ར་བྱུང་ནུག་ཟེར་ཨིན་མས། ཏེ་རྩེད་འགྲན་གྱི་སྐབས་ཚེ་འདས་ཕོ་སྐྱེས་འདི་ཀི་པར་སྦེ་རྩེད་ནུག་ཟེར་ཨིནམ་ད་དེ་སྒང་སྡེ་ཚན་གཞན་མི་གི་རྐང་རྩེདཔ་དང་གཅིག་ཁར་ཁ་ཐུག་རྐྱབ་ནུག་ཟེར་ཨིན་མས། ཕོ་སྐྱེས་འདི་སྤ་རོ་སྨན་ཁང་ནང་ལས་སྦེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་བཏང་ཡོདཔ་ཨིན་མས། ཚེ་འདས་ཁོ་ར་སྤ་རོ་ཤེས་རིག་མཐོ་རིམ་སློབ་གྲྭའི་ལས་བྱེདཔ་ཅིག་ཨིན་མས། ད་ ད་རེས་ཐིམ་ཕུག་ཨོ་ལ་ཁ་སྣུམ་འཁོར་བཅོ་ཁ་གི་ས་གོ་དང་ལྕང་ཟམ་ཏོག་གི་གཞུང་ལམ་བདའ་སྟེ་སྨྱོ་རྫས་ཀྱི་བརྟག་དཔྱད་འབད་བའི་སྐབས་ཨམ་སྲུ་གཉིས་བརྩིས་ཏེ་མི་27གྱིས་སྨྱོ་རྫས་སྤྱོད་དེ་ཡོདཔ་སྦེ་བདའ་ཟུན་ནུག། དེ་ཡང་ཁོང་བདུན་འདི་སྣུམ་འཁོར་བཅོ་ཁ་གི་ས་གོ་ནང་ལས་དང་གཞན་མི་ཚུ་གཞུང་ལམ་བདའ་སྟེ་བརྟག་དཔྱད་འབད་བའི་སྐབས་བདའ་ཟུན་ཡོདཔ་ཨིན་མས། ཁོང་ཆ་ཁྱབ་ཡང་སྐྱེས་ལོ་18ལས་37གྱི་བར་ན་འབད་མི་ཚུ་ཨིན་མས། དོ་རུང་མི་ངོམ་བདུན་གྱིས་སྨྱོ་རྫས་ཚུ་འབག་ཡོདཔ་སྦེ་བདའ་ཟུན་ཡོད་རུང་མ་བཟུང་མར་བཏང་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱིས་སྨྱོ་རྫས་ཚུ་འབག་ཆོག་པའི་གི་ཚད་གཞི་ལས་མ་བརྒལ་བར་ཡོདཔ་ཨིན་མས། ཏེ་ཐིམ་ཕུག་གི་སྨྱོ་རྫས་སྡེ་ཚན་དང་འཁྲིལཝ་ད་ཁོང་གི་ཁ་ཐུག་ལས་སྣུམ་འཁོར་བཅོ་ཁ་གི་ས་གོ་ཚུ་ནང་ལུ་སྨྱོ་རྫས་ཀྱི་བརྟག་དཔྱད་འབད་མི་དེ་ཡང་འཕྲལ་འཕྲལ་ར་སྨྱོ་རྫས་ཚུ་དེ་བཟུམ་གྱི་ས་གོ་ནང་བཙོང་དོ་ཡོད་མི་ལུ་བརྟེན་ཏེ་ཨིན་ཟེར་བཤད་ཅི། འགོ་དཔོན་ཚུ་གིས་ད་རེས་མི་ངོམ་400ལྷགཔ་ཅིག་ལུ་བརྟག་དཔྱད་འབད་དེ་ཡོདཔ་ད་ཁོང་སྨྱོ་རྫས་སྤྱོད་དེ་ཡོདཔ་སྦེ་བདའ་ཟུན་མི་27ག་ར་བསླབ་སྟོན་དང་སྨན་བཅོས་འབད་བར་བཏང་ནི་ཨིན་མས། རྒྱལ་ཁབ་ནང་ལུ་འཁོར་ལམ་གྱི་གནས་སྟངས་ཚུ་སྐྱོ་དྲགས་སྦེ་ཡོད་པའི་གི་སྐོར་ལས་ལོ་རྒྱུས་ཚུ་ལོག་ཅི་ར་ཐོན་དོ་ཡོདཔ་ཨིན། དེ་ཡང་འཕྲལ་འཕྲལ་སྣུམ་འཁོར་ཚུ་ཏེ་འཁོར་ལམ་ཚུ་ཧོ་ཁ་ཐོན་ཡོད་མི་དང་རེ་ཅིག་སྐབས་ཆུ་ཡུར་ཚུ་ལེགས་ཤོམ་སྦེ་མ་བཟོ་བའི་གི་སྐོར་ལས་ཐོན་དོ་ཡོདཔ་ཨིན་མས། དེ་གིས་སྦེ་གནད་དོན་འདི་སེལ་ནི་གི་དོན་ལས་སུའུ་ཙར་ལེནཌ་ལུ་ཡོད་པའི་ཝ་ལོ་ཟེར་མི་བཟོ་སྐྲུན་ལས་སྡེ་ནང་ལས་མཁས་མཆོག་ཚུ་གིས་གསར་སྤང་ལུ་ཡོད་པའི་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་སྦེ་ན་གཞོན་40དེ་ཅིག་ལུ་འཁོར་ལམ་སེལ་ཐངས་དང་རྩི་ནག་བཏང་ཐངས་ཀྱི་སྐོར་ལས་སྦྱོང་བརྡར་བྱིན་ཅི་ནུག། ཏེ་སྦྱོང་བརྡར་འདི་ཡང་གཟའ་མིག་དམར་གྱི་ཚེ་མཇུག་བསྡུ་ཡོདཔ་ཨིན་མས། མཁས་མཆོག་ཚུ་གིས་སྦྱོང་བརྡར་འདི་ཡང་གློག་མེ་སྦྱོང་བརྡར་སྤེལ་ཁང་ནང་སྦྱོང་བརྡར་འབད་མི་དང་སྒེར་གྱི་བཟོ་སྐྲུན་ལས་སྡེ་ཚུ་ནང་ལཱ་འབད་མི་ཚུ་ལུ་བྱིན་ནུག། དེ་སྒང་ཁོང་ཆ་ཁྱབ་ལུ་ཆུ་ཡུར་ལེགས་ཤོམ་སྦེ་སེལ་ཐངས་ཀྱི་སྐོར་ལས་སྟོན་བྱིན་ཡོདཔ་ད་མཁས་མཆོག་ཚུ་གིས་སླབ་མི་ནང་ཆུ་ཡུར་ཚུ་ལེགས་ཤོམ་སྦེ་སེལ་བ་ཅིན་རྩི་ནག་ཚུ་མེདཔ་ཐལ་ནི་ལས་བཀག་ཚུགས་ཟེར་ཨིན་མས། ཁོང་གི་ཁ་ཐུག་ལས་ཆུ་ཡུར་ཚུ་ལེགས་ཤོམ་སྦེ་སེལ་ཚར་བའི་ཤུལ་ལུ་རྐྱངམ་ཅིག་རྩི་ནག་བཏང་དོ་ཡོདཔ་ཨིན་པས། ཏེ་མཁས་མཆོག་ཚུ་དང་འཁྲིལ་བ་ཅིན་འབྲུག་ལུ་འཁོར་ལམ་མང་ཤོས་ཅིག་ར་ཆར་ཆུ་གིས་སྦེ་མེདཔ་བཏངམ་མས་ཟེར་ཨིནམ་ད་དེ་ཡང་ཆུ་ཡུར་ཚུ་ལེགས་ཤོམ་སྦེ་མ་སེལ་ནི་དེ་གིས་ཨིན་ཟེར་བཤད་ཅི། Some of the roads, they are damaged by heavy rain. འཁོར་ལམ་ལ་ལུ་ཅིག་ཆརཔ་ཤུགས་སྦེ་རྐྱབ་མི་དེ་གིས་མེདཔ་བཏངམ་ཨིན་མས། དེ་ཡང་ང་བཅས་ཀྱིས་གནད་དོན་དེ་ཧེ་མའི་ལས་འགུལ་ཚུ་ལས་བརྟེན་ཏེ་ཧ་གོ་ཚུགས་ཅི། དེ་གིས་སྦེ་ད་རེས་འཁོར་ལམ་དང་ཆུ་ཡུར་སེལ་ཐངས་ལུ་གཙོ་རིམ་བཟུང་ནི་སྦེ་ཐག་བཅད་ཅི། Heavy rainfall and monsoon season. ད་རུང་སྦྱོང་བརྡར་འདི་ནང་ལམ་གྱི་བཟོ་བཀོད་དང་རྒྱུ་ཆ་གདམ་ཁ་རྐྱབ་ཐངས་དེ་ལས་རྩི་ནག་བཏང་ཐངས་ཀྱི་ཐབས་ལམ་ཚུ་ཡང་སྟོན་བྱིན་ཡོདཔ་ཨིན་མས། དེ་བཟུམ་སྦེ་འཕྲུལ་ཆས་ལག་ལེན་འཐབ་ཐངས་དང་སྤུས་ཚད་ཡོདཔ་ངེས་གཏན་བཟོ་ཐངས་ཚུ་ཡང་སྦྱོང་བརྡར་བྱིན་ནུག། ད་ལྟོ་ནཱ་ཨ་ནི་བཟུམ་སྦེ་དངོས་སུ་སྦེ་འོང་སྦེ་ཨ་ནི་བཟུམ་སྦེ་འབདཝ་ད་ལུ་འདི་མ་འདྲཝ་ལེ་ཤ་མཐོང་མི་ལགས། ཅ་ཆས་ལས་འགོ་བཙུགས་སྦེ་ར་ང་བཅས་ཀྱིས་མ་འདྲཝ་ལེ་ཤ་མཐོང་ཚུགས་པས་ཟེར་ཞུ་ནི་ལགས། ད་ཨ་ནི་བཟུམ་ང་བཅས་ཀྱིས་ཨ་ནི་བེལེཀ་ཊོབ་འདི་ང་གིས་ཧེ་མ་མཐོང་ར་མ་མཐོང་ལགས། ཇསཊ་རོགས་འབད་བཞག་བཞགཔ་རྐྱངམ་ཅིག་ང་བཅས་མཐོང་ཚུགས། ཨ་ནི་སྦེ་དངོས་སུ་སྦེ་མཐོང་ཚུགསཔ་རྐྱངམ་ཅིག་ཨིན་ལགས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་བཟུམ་འབད་འབད་དེ་ཉམས་མྱོང་ལེན་མ་ཚུགས་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་འདི་ད་འགོ་དང་པ་ག་ཅི་བླུག་དགོཔ་ཨིན་ན་གཉིས་པ་ག་ཅི་འབད་དགོཔ་ཨིན་ན་གསུམ་པ་ག་ཅི་འབད་དགོཔ་ཨིན་ན་ཨ་ནི་སྦེ་འབད་འབད་འབད་འདུག་པ་ལགས། ཏེ་སྦྱོང་བརྡར་འདི་རིག་རྩལ་གོང་འཕེལ་ལས་རིམ་གྱིས་མ་དངུལ་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཡོདཔ་ད་དེ་ཡང་འབྲུག་དང་སུའུ་ཙར་ལེནཌ་གྱི་བར་ན་ལག་རྩལ་ཤེས་ཡོན་བརྗེ་སོར་གྱི་འཆར་གཞི་ལས་རིམ་ཅིག་ཨིན་པས། གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་གྱི་མི་སེར་ཚུ་གིས་དུས་ཅི་རྫོང་ཁག་གི་དུས་སྟོན་སྦོམ་ཤོས་ལོ་ལྟར་ཚེས་10འདི་དོན་ཆེན་ལུ་གསརཔ་བཞེངས་ཏེ་ཡོད་མི་འབྲུག་མི་འགྱུར་བདེ་ཆེན་རྫོང་ནང་སྦེ་མཇལ་ནི་གོ་སྐབས་ཐོབ་ནུག། ཏེ་རྫོང་གསརཔ་དེ་ནང་ལུ་ཚེས་10མཇལ་མི་ཚུ་གི་དོན་ལུ་ས་གོ་སྟབས་བདེ་ཏོག་ཏོ་སྦེ་ཡོད་པའི་ཁར་དུས་ཅི་ཚེས་10མཇལ་མི་ཡང་ཨ་རྟག་དང་ཕྱདཔ་ད་ལོག་ཐབས་སྦེ་འཛོམས་ཡོདཔ་ཨིན་མས། ཚེས་10འགོ་བཙུགས་མི་དང་བསྟུན་མི་ཚུ་ག་ར་སང་ལངས་ཏེ་སྦེ་པདྨ་དགའ་ཚལ་གྱི་རྫོང་གསརཔ་གི་དུས་ཆེན་ནང་འཛོམས་ནུག། ཏེ་རྫོང་གསརཔ་ནང་ལུ་ས་གོ་རྒྱ་ཆེ་དྲགས་སྦེ་ཡོདཔ་ལས་ས་ཐག་རིང་ས་ཡུལ་རོང་དང་ཕྱི་མོ་རྒེད་འོག་གི་མི་སེར་ཚུ་ཡང་ལོ་ལེ་ཤ་ཅིག་གི་རྒྱབ་ལས་དུས་ཅི་ཚེས་10མཇལ་བར་འོང་ཡོདཔ་ཨིན་མས། ཧེ་མ་འབད་བ་ཅིན་རྫོང་རྙིངམ་འདི་ཐག་རིང་ས་འབདཝ་ལས་ས་གི་ཁུག་གི་མི་སེར་ཚུ་ཚེས་10མཇལ་བར་ལྷོད་མི་ཚུགས་དོ་ཡོདཔ་ཨིན་མས། པདྨ་དགའ་ཚལ་གྱི་རྫོང་རྙིངམ་འདི་ཡང་དོན་ཆེན་ལུ་རྫོང་གསརཔ་ཡོད་ས་ལས་ཀི་ལོ་མི་ཊར་20དེ་ཅིག་གི་ས་ཁར་ཨིན་མས། རྫོང་གསརཔ་བཞེངས་ཚར་མི་དང་བསྟུན་རྫོང་ནང་ལུ་ཚེས་10འདི་འགོ་དང་པ་གནངམ་ཨིན། དེ་གིས་ལམ་སྲོལ་ཉམས་སྲུང་འབད་ནི་ལུ་ཕན་ཐོགས་འོང་། ཧེ་མ་འབད་བ་ཅིན་རྫོང་རྙིངམ་གི་རྡོ་གཅལ་ནང་ས་གོ་སྦོམ་མེད། ཏེ་ད་རེས་རྫོང་གསརཔ་ནང་སྟབས་བདེ་ཏོག་ཏོ་སྦེ་འདུག། འགོ་དཔོན་ཚུ་གིས་སླབ་མི་ནང་དུས་ཅི་ཚེས་བཅུ་མཇལ་མི་ལེ་ཤ་འོང་མི་ལུ་བལྟ་བ་ཅིན་ཤུལ་ལས་མི་དེ་བ་མང་སུ་སྦེ་འཛོམས་ནི་ཨིན་པའི་བརྡ་སྟོནམ་མས་ཟེར་བཤད་ཅི། ཏེ་པདྨ་དགའ་ཚལ་ལུ་རྫོང་ཁག་གི་ཚེས་བཅུ་འདི་སྤྱི་ལོ་1984ལས་གནང་ནི་འགོ་བཙུགས་ནུག། པདྨ་དགའ་ཚལ་གྱི་རྫོང་ཁག་བདག་སྐྱོང་འདི་དུས་ཅི་སྤྱི་ཟླ་གསུམ་པའི་ནང་ལས་འབྲུག་མི་འགྱུར་བདེ་ཆེན་རྫོང་ནང་སྤོ་སྟེ་ཡོདཔ་ཨིན། དངུལ་ཀྲམ་ས་ཡ་610བཏང་སྟེ་ལོ་11དེ་ཅིག་ནང་བཞེངས་ཡོད་མི་རྫོང་འདི་དུས་ཅི་སྤྱི་ཟླ་དགུ་པའི་ནང་རབ་གནས་གནང་ཡོདཔ་ཨིན། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། བསམ་རྩེ་ལུ་དོན་གཅོད་ཁག་རྒེད་འོག་སྤུངས་ཐང་གཡུས་ཚན་ནང་རོ་ཁྱི་འཆོལ་ནད་ཐོན་ཏེ་ཡོད་མི་འདི་ཚད་འཛིན་འབད་ཚུགས་ཏེ་ཡོདཔ་ཨིན་མས། ཏེ་གཡུས་འདི་ནང་ལུ་འཆོལ་ནད་ཐོན་ཡོདཔ་སྦེ་ཧེ་མ་གི་བདུན་ཕྲག་ནང་གཟའ་ཕུརཔ་གི་ཚེ་སྙན་ཞུ་འབད་ནུག། དེ་སྒང་འཆོལ་ནད་ཡོད་པའི་རོ་ཁྱི་ཅིག་གིས་ཧཱ་རྫོང་ཁག་གི་གསེར་གཏེར་ནང་གཡུས་ཚན་ལས་ཨིན་མི་སྐྱེས་ལོ་37ལང་མི་ཕོ་རྒས་ཅིག་དང་སྤུངས་ཐང་གཡུས་ཚན་ནང་ལུ་བུ་ཆུང་ཅིག་དེ་ལས་གཞན་མི་རོ་ཁྱི་བཞི་གུ་སོ་བཏབ་ཡོདཔ་ཨིན་མས། ཏེ་ཉིནམ་དག་པ་ཅིག་གི་རྒྱབ་ལས་སོ་བཏབ་སྟེ་ཡོད་མི་རོ་ཁྱི་བཞིཔོ་འདི་ལུ་འཆོལ་ནད་ཀྱི་རྟགས་མཚན་ཚུ་སྟོན་མི་གི་ཤུལ་སྒོ་ནོར་འགོ་དཔོན་ཚུ་གིས་སྒྲིག་གཞི་དང་འཁྲིལ་ཏེ་རོ་ཁྱི་འདི་ཚུ་བསད་དགོཔ་ཐོན་ནུག། དེ་བཟུམ་སྦེ་བུ་ཆུང་འདི་གི་གནས་སྟངས་སྒྲིང་སྒྲི་སྦེ་ཡོདཔ་ལས་ད་རེས་སྨན་ཁབ་ཚུ་རྐྱབ་པའི་བསྒང་ར་ཨིན་མས། དེ་ལས་ཕོ་རྒས་འདི་ཡང་ཧཱ་ལུ་ཁོ་ར་གི་གཡུས་ཁར་ལོག་ཞིནམ་ལས་སྨན་ཁབ་ཚུ་རྐྱབ་པའི་བསྒང་ཡོདཔ་སྦེ་བཤད་ཅི། འཆོལ་ནད་འདི་དར་ཁྱབ་འགྱོ་ནི་ལས་བཀག་ནི་གི་དོན་ལུ་རྫོང་ཁག་སྒོ་ནོར་ལས་ཚན་གྱིས་ནངས་པ་ལས་རྒེད་འོག་འདི་ནང་ལུ་རོ་ཁྱི་ཚུ་ཁབ་རྐྱབ་ནི་གི་ལས་རིམ་འགོ་བཙུགས་ནི་ཨིན་མས། བསམ་རྩེ་ལུ་དུས་ཅི་འཆོལ་ནད་ཐོན་མི་འདི་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་སྤྱི་ཟླ་བརྒྱད་པའི་ནང་ཨོ་རྒྱན་རྩེ་རྒེད་འོག་ནང་ལུ་ཐོན་ཡོདཔ་ཨིན། མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་ཚོགས་འདུའི་བཙག་འཐུ་གི་སྐབས་ཧེ་མ་སྤྱི་ལོ་2018ལུ་བཟུམ་སྦེ་ལྷན་ཐབས་ཀྱི་ཚོགས་རྒྱན་ཞབས་ཏོག་ཚུ་མི་འོང་ནི་ཨིན་མས། ཨིན་རུང་ཚོགས་རྒྱན་བཙུགས་མི་ཚུ་གིས་འབད་བ་ཅིན་ལྷན་ཐབས་ཀྱི་ཚོགས་རྒྱན་ཞབས་ཏོག་ཚུ་བྱིན་པ་ཅིན་ཚོགས་རྒྱན་བཙུགས་མི་ཡང་མང་སུ་སྦེ་ཐོན་དོ་འོང་ཟེར་བཤད་ཅི། གཞན་ཧིང་ས་གནས་གཞུང་གི་བཙག་འཐུའི་སྐབས་ནད་ཡམས་སྤེལ་ནིའི་ཉེན་ཁ་མར་ཕབ་འབད་ནི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་ཚོགས་རྒྱན་བཙུགས་མི་ག་ར་ལུ་ལྷན་ཐབས་ཚོགས་རྒྱན་གྱི་ཞབས་ཏོག་བྱིན་ཡོདཔ་ཨིན། ལྷན་ཐབས་ཚོགས་རྒྱན་གྱི་ཞབས་ཏོག་བྱིན་ད་པ་ཅིན་ཚོགས་རྒྱན་བཙུགས་མི་ཆ་ཁྱབ་ཚོགས་རྒྱན་བཙུགས་པར་ལཱ་ཁག་སྦེ་ཁོང་རའི་འདེམས་ཁོངས་ནང་འགྱོ་མི་དགོ་ནི་ཨིན་མས། ཨིན་རུང་འབྲུག་གི་འགྲེམས་ཐོག་ཚོགས་རྒྱན་གྱི་ལམ་ལུགས་དང་སྒྲིག་གཞི་2018ཅན་མ་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་འདི་འབྲུག་གི་སྐུ་ཚབ་ཡིག་ཚང་ནང་ཕྱག་ཞུ་མི་དོན་གཅོདཔ་ཚུ་དང་ཕྱི་རྒྱལ་ལུ་གཞུང་དོན་གྱི་ལཱ་འབད་མི་དེ་ལས་དམག་སྡེ་དང་ཞི་གཡོགཔ་ཚུ་ལུ་ཐོབ་པས་ཨིན་མས། དེ་ལས་ལཱ་གཡོག་འདི་ཚུ་ནང་ཡོད་མི་ཚུ་གི་བཟའ་ཚང་དང་ཁོང་ལུ་བརྟེན་ཏེ་སྡོད་མི་ཚུ་ལུ་ཡང་འགྲེམས་ཐོག་ཚོགས་རྒྱན་ཐོབ་ཟེར་བཀོད་ནུག། དེ་གུ་སློབ་ཕྲུག་དང་སྦྱོང་བརྡར་འབད་མི་དེ་ལས་ལྷན་ཚོགས་ཀྱིས་གཞུང་དང་གཅིག་ཁར་བསྟུན་གྲོས་འབད་ཞིནམ་ལས་བཀོད་དེ་ཡོད་མི་ཚོགས་རྒྱན་བཙུགས་མི་ཆ་ཁྱབ་ལུ་ཡང་འགྲེམས་ཐོག་ཚོགས་རྒྱན་ཐོབ་པས་ཨིན་མས། གཞན་ཧིང་ས་གནས་གཞུང་གི་བཙག་འཐུའི་སྐབས་རྒྱལ་ཁབ་ནང་འཁོད་ཀྱི་ཚོགས་རྒྱན་བཙུགས་མི་ཆ་མཉམ་ལུ་ལྷན་ཐབས་ཀྱི་ཚོགས་རྒྱན་ཞབས་ཏོག་བྱིན་པའི་སྐབས་ཚོགས་རྒྱན་བཙུགས་མི་ཡང་ཐོ་བཀོད་འབད་མི་ལས་བརྒྱ་ཆ་68ལྷགཔ་ཅིག་འོང་སྟེ་ལེ་ཤ་གིས་ཡར་སེང་སོང་ནུག། ཏེ་ཧེ་མ་སྤྱི་ལོ་2016གི་ས་གནས་གཞུང་གི་བཙག་འཐུའི་སྐབས་ཚོགས་རྒྱན་བཙུགས་མི་བརྒྱ་ཆ་58ལྷགཔ་ཅིག་ར་ཨིན་མས། ད་རུང་གཞན་ཧིང་ས་གནས་གཞུང་གི་བཙག་འཐུའི་སྐབས་འགྲེམས་ཐོག་ཚོགས་རྒྱན་116,300ལྷགཔ་ཅིག་ཐོན་མི་འདི་ད་ལྟོ་ཚུན་ཚོད་ཀྱི་བཙག་འཐུ་ཚུ་གི་གྲས་ལས་འགྲེམས་ཐོག་ཚོགས་རྒྱན་མཐོ་ཤོས་ཅིག་ཨིན་མས། དེ་འབདཝ་ལས་ད་རེས་མི་ཚུ་གིས་བཙག་འཐུ་ལྷན་ཚོགས་ལུ་གཞན་ཧིང་གི་ས་གནས་གཞུང་གི་བཙག་འཐུའི་སྐབས་ལུ་བཟུམ་སྦེ་ཚོགས་རྒྱན་བཙུགས་མི་ག་ར་ལུ་ལྷན་ཐབས་ཀྱི་ཚོགས་རྒྱན་ཞབས་ཏོག་ཚུ་བྱིན་དགོཔ་སྦེ་བཤདཔ་ཨིན་མས། དགེ་ལེགས་ཕུག་བཟུམ་ཅིག་ལུ་ཆ་བཞག་པ་ཅིན་ཏེ་རྫོང་ཁག་20གི་མི་སེར་ག་ཡང་ནཱ་ལས་མར་འདུག་ལགས། ཏེ་ཨ་ནི་ཚུ་གིས་ག་དེ་སྦེ་བཅའ་མར་ཅིག་གཏོགས་ཚུགས་ག་མནོ་བའི་གི་ཏེ་ང་ར་གི་སེམས་ཁ་ལུ་ཏེ་ཨ་ནི་སྦེ་འཆརཝ་མས། ཏེ་ཨ་ནི་གི་ཏེ་འགྲོ་སོང་གི་ཐད་ཁར་ལུ་སྦེ་ཏེ་ད་མནོ་བསམ་བཏང་པ་ཅིན་ཏེ་གཞུང་ལུ་འགྲོ་སོང་དུམ་གྲ་ཅིག་ཏེ་ཐེབས་འགྱོ་དོ་ཨིན་རུང་ཡང་ཏེ་ད་ང་བཅས་ར་གི་དམངས་གཙོ་གི་རིང་ལུགས་འདི་གོང་ལས་གོང་འཕེལ་གཏང་དགོ་པ་ཅིན་ཏེ་ཨ་ནི་ཚུ་ཡང་སྟབས་བདེ་ཏོག་ཏོ་ཚོགས་རྒྱན་བཙུགས་ཐངས་ཀྱི་ལམ་ལུགས་ཚོགས་རྒྱན་བཙུགས་ཐངས་ཀྱི་ས་གོ་ག་ནི་ར་འབད་རུང་སྟབས་བདེ་ཏོག་ཏོ་ཏེ་ལོ་གཅིག་བ་ལོ་གཅིག་ཏེ་སྟབས་བདེ་ཏོག་ཏོ་བཟོ་དགོཔ་འདི་ཏེ་ང་གིས་འབད་བ་ཅིན་ཏེ་ཁག་ཆེ། छैन भन्दाखेरि चाहिँ अलिकति हामीलाई नराम्रो लागिरहेको छ, किनभने अब पोस्टल ब्यालेट मात्रै हुँदाखेरि त अब अलिक त्यो सिभिल सर्भेन्टलाई मात्रै अलिकति फाइदा हुन्छ। ས་གི་ཁུག་ནང་སྡོད་མི་དང་མི་རྒན་ཤོས་ཚུ་གི་དོན་ལས་ལྷན་ཐབས་ཀྱི་ཚོགས་རྒྱན་ཞབས་ཏོག་ཚུ་མེད་པ་ཅིན་སྟབས་མ་བདེ་ཁག་ཁ་ཨིན་མས། ལྷན་ཐབས་ཚོགས་རྒྱན་གྱི་ཞབས་ཏོག་ཡོད་པ་ཅིན་ཚོགས་རྒྱན་ཚུ་འཇམ་ཏོང་ཏོ་སྦེ་བཙུགས་ཚུགས་པས། དེ་གུ་འགྲེམས་ཐོག་ཚོགས་རྒྱན་འདི་མི་དག་པ་ཅིག་ལུ་མ་གཏོགས་ང་བཅས་ལུ་མི་ཐོབ་པས། यो पोस्टल ब्यालेटमा चाहिँ अब जस्तो अब पढ्ने सिभिल सर्भेन्टले मात्रै उनीहरूले मौका पाउने रहेछ, हामीले चाहिँ अब भोट लगाउने मौका नपाउने रहेछ। अन्त ཏེ་ང་བཅས་ར་གི་བོཊ་བཙུགས་དགོ་མི་གི་མི་ངོམ་འདི་ག་དེམ་ཅིག་ག་ཏེ་ཨ་ནི་ག་ར་ཏེ་རང་རང་སོ་སོ་གིས་ཏེ་འགྲོ་སོང་བཏང་མ་འོང་པར་ཉིནམ་གཅིག་དང་གཉིས་ཀྱི་ཏེ་ད་ ནཱ་སྦོ་ལོགས་ཁར་ཨིན་དེ་གིས་ཏེ་ག་ར་གིས་ཏེ་ད་བོ་ཊིང་འདི་ལྷོད་ཚུགས་པས་པ་ལགས། ཏེ་ཨ་ནི་འབདཝ་ད་ལུ་ཐག་རིང་བའི་རིང་བའི་སྒང་ལས་ཏེ་དང་པ་ར་ལུ་རང་རང་སོ་སོ་གི་ཏེ་མ་དངུལ་མེད། ཏེ་རང་རང་སོ་སོ་གི་བཟའ་ཚང་གི་དཀའ་ངལ་ཏེ་གླ་གཡོག་གི་དཀའ་ངལ་ལས་བརྟེན་ཏེ་རང་རང་སོ་སོ་གི་ཏེ་འགྱོཝ་ད་ལུ་གནམ་མེད་ས་མེད་ལཱ་ཁག། ཏེ་འགྱོ་བའི་གི་གནམ་འདི་ལུ་ཡང་ཏེ་ལ་ལུ་ཏེ་ཚད་ལས་འདས་སྦེ་ཏེ་ལ་ལུ་ཏེ་དབང་པོ་གོང་བ་ལུ་ཐོ་ཕོག། ཨ་ནི་བཟུམ་ཏེ་ལེ་ཤ་ཅིག་ར་ད་རིས་ཚུན་ཚོད་ཏེ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་བོ་ཊིང་གི་ཊེམ་ནང་ལུ་འགྱོ་བའི་གི་སྐབས་ལུ་ཡང་ཨ་ནི་བཟུམ་ལེ་ཤ་ཅིག་ར་མཇལ་ཡི་ལགས། འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ལྷན་ཐབས་ཀྱི་ཚོགས་རྒྱན་ཞབས་ཏོག་འདི་ཡང་སྤྱི་ལོ་2018ལུ་འགྲེམ་ཐོག་ཚོགས་རྒྱན་བཙུགས་མི་ཚུ་ལུ་ཚོགས་རྒྱན་ཚུ་ཆ་མེད་འགྱོ་མི་བཅུག་ནི་གི་དོན་ལུ་འགོ་བཙུགས་ཅི་ཟེར་ཨིན་མས། དེ་གུ་ལྷན་ཚོགས་ཀྱིས་བཀོད་མི་ནང་གཞན་ཧིང་ས་གནས་གཞུང་གི་བཙག་འཐུའི་སྐབས་ནད་གཞི་ཀོ་ཝིཌ་19ཁྱབ་སྤེལ་འགྱོ་ནི་ལས་བཀག་ནིའི་དོན་ལུ་ལྷན་ཐབས་ཀྱི་ཚོགས་རྒྱན་ཞབས་ཏོག་ཚུ་བྱིན་ཡི་ཟེར་ཨིན་མས། ECB at the moment. ང་བཅས་ཀྱི་ཁྲིམས་ལུགས་དང་འཁྲིལ་འགྲེམ་ཐོག་ཚོགས་རྒྱན་བྱིན་ནི་དང་ཚོགས་རྒྱན་ས་གོ་ཚུ་བཙུགས་དགོཔ་སྦེ་ཡོད་ས་ལས་ཕར་ས་གོ་བཟོ་ནི་ཚུ་ལཱ་འབད་དོ། བཙག་འཐུ་འདི་ལོ་ལྔ་གི་བར་ན་ཚར་རེ་འགོ་འདྲེན་འཐབ་དོ་ཡོདཔ་ལས་འདི་གི་ཁག་ཆེ་ཧིང་ཚུ་ཤེས་དོ། ང་བཅས་ལྷན་ཚོགས་ཀྱི་ཁ་ཐུག་ལས་ག་ཅི་གུ་ཅི་སྦེ་འབད་དོ། And duties ལགས། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་འགྲེམ་ཐོག་ཚོགས་རྒྱན་གྱི་ཐོ་བཀོད་འབད་ནི་གི་ཚེས་གྲངས་མཇུག་འདི་གཟའ་སྤེནམ་ལུ་ཨིན་མས། ཏེ་བཙག་འཐུའི་སྐབས་རྒྱལ་ཁབ་ནང་འཁོད་ལུ་ཚོགས་རྒྱན་ས་གོ་810འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གཙུག་སྡེ་མ་འདྲཝ་ཚུ་ནང་ལས་མཁས་མཆོག་ཚུ་དང་བརྡ་བརྒྱུད་ཀྱི་བར་ན་ལཱ་འབད་ནི་གི་འབྲེལ་བ་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཧེ་མའི་བདུན་ཕྲག་ནང་ལུ་སྤ་རོ་ལུ་སྦེ་གནམ་གཤིས་འགྱུར་བའི་སྐོར་ལས་ཞལ་འཛོམས་ཅིག་ཚོགས་ནུག། ཏེ་འབྲུག་བརྡ་བརྒྱུད་གཞི་ཚོགས་ཀྱིས་འགོ་འདྲེན་འཐབ་ཡོད་མི་ཞལ་འཛོམས་དེ་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་གྲོང་གསེབ་ཀྱི་མི་སྡེ་ཚུའི་གནས་སྟངས་ལུ་ག་དེ་སྦེ་ར་ཐོ་ཕོག་དོ་ཡོདཔ་ཨིན་ན་གི་སྐོར་ལས་གྲོས་བསྡུར་ཚུ་འབད་ནུག། ཞལ་འཛོམས་འདི་ནང་འབྲུག་བརྡ་བརྒྱུད་གཞི་ཚོགས་ལས་གནམ་གཤིས་འགྱུར་བའི་སྐོར་ལས་སྙན་ཞུ་བསྡུ་ལེན་འབད་ནི་ནང་གནང་སྦྱིན་ཐོབ་མི་བརྡ་བརྒྱུདཔ་བརྒྱད་ཀྱིས་ཁོང་རའི་སྙན་ཞུ་ཚུ་བརྗེ་སོར་འབད་ནུག། དེ་སྒང་གངས་རི་དེ་ལས་ཁྱེགས་ཚུ་ཞུ་མི་ལས་བརྟེན་ནད་འབུབ་ཐོན་དོ་ཡོད་མི་དེ་བཟུམ་སྦེ་ཡུན་བརྟན་ས་གཞི་འཛིན་སྐྱོང་དང་སོ་ནམ་འབད་ཐངས་ཚུ་གི་སྐོར་ལས་བཤད་དེ་ཡོདཔ་ཨིན་མས། གཙུག་སྡེ་དང་ལས་སྡེ་སོ་སོ་ནང་ལུ་ཕར་ཡོད་མི་མཁས་མཆོག་ཚུ་གི་བར་ན་ལུ་ཡོན་ཏན་གྱི་བང་མཛོད་གནམ་མེད་ས་མེད་སྦོམ་སྦེ་འདུག། ཨིན་རུང་ཡང་ང་བཅས་བརྡ་བརྒྱུདཔ་ཆ་ཁྱབ་ཀྱིས་གནས་ཚུལ་འབད་འབདཝ་ད་ལུ་ཁོང་གི་ནང་ལུ་ཡོད་མི་ཡོན་ཏན་འདི་ང་བཅས་ཀྱིས་ལེགས་ཤོམ་སྦེ་ལག་ལེན་འཐབ་མ་ཚུགས་པས་ལགས། ད་ཚུན་ཚོད། དེ་ལས་བརྡ་བརྒྱུད་ཀྱི་ལཱ་འབད་མི་ཚུ་ཡང་ཁོང་གིས་ལེགས་ཤོམ་སྦེ་ཧ་གོ་མ་ཚུགས་པས། ཏེ་ཨ་ནི་གྲོས་བསྡུར་ཞལ་འཛོམས་ཀྱི་ཐོག་ལས་སྦེ་ཏེ་བརྡ་བརྒྱུད་དང་དེ་རུ་ཏེ་གཙུག་སྡེ་དང་ལས་སྡེ་སོ་སོ་ནང་ལུ་ཕར་ཡོད་མི་མཁས་མཆོག་ཚུ་གི་བར་ན་ལུ་མཐུན་ལམ་དམ་ཟབ་སྦེ་འགྱོ་ནི་གི་ཏེ་གོ་སྐབས་སྦོམ་ཅིག་ཨ་ནཱ་ལས་བཟོ་ཚུགས་ཅི་ཟེར་ཞུ་ནི། ད་རུང་ཞི་བའི་མི་སྡེ་ལས་ཚོགས་དང་འཛམ་གླིང་སྤྱི་ཚོགས་དེ་ལས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འབྲུག་བློ་གཏད་མ་དངུལ་དེ་བཟུམ་སྦེ་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་དང་Bhutan for Life ཟེར་མི་ཚོགས་པ་ཚུ་ནང་ལས་མཁས་མཆོག་ཚུ་གིས་ཡང་གནམ་གཤིས་འགྱུར་བའི་སྐོར་ལས་བསམ་འཆར་ཚུ་བཤད་དེ་ཡོདཔ་ཨིན་མས། Many stories covered today in the seminar are mostly in agriculture. ཞལ་འཛོམས་ནང་གནད་དོན་མང་ཤོས་ཅིག་ར་སོ་ནམ་གྱི་སྐོར་ལས་ཐོན་ཡི། བརྡ་བརྒྱུད་ནང་ལུ་ལཱ་འབད་མི་ཚུ་གིས་བརྡ་དོན་དང་གོ་བ་ཚུ་ལེན་ཏེ་མི་སེར་ཚུ་ལུ་སྙན་ཞུ་འབད་དོ་ཡོད་རུང་ཤེས་རིག་ནང་ལུ་ལཱ་འབད་མི་ཚུ་གིས་དེ་བཟུམ་འབད་མི་ཚུགས། དེ་གིས་སྦེ་དེ་བཟུམ་གྱི་ཞལ་འཛོམས་ནང་ལུ་མཁས་མཆོག་ཚུ་གིས་བཤད་མི་ཚུ་བརྡ་བརྒྱུདཔ་ཚུ་གིས་གཞན་མི་ཚུ་ལུ་གོ་བརྡ་སྤེལ་ཚུགས་ནི་མས། For the media people to actually carry on further whatever stories they have started ལགས། Because of immersive ང་གིས་ཞལ་འཛོམས་དང་གྲོས་བསྡུར་ཚུ་ནང་གྲལ་ཁར་གཏོགས་པའི་ཤུལ་མ་གནམ་གཤིས་འགྱུར་བ་ལས་བརྟེན་ལཱ་རྐང་བཟུང་མི་གི་མི་སྡེ་ལུ་ཐོ་ག་དེ་སྦེ་ཕོག་དོ་ཡོདཔ་ཨིན་ན་གི་སྐོར་ལས་ཧ་གོ་ཚུགས་ཅི། ཏེ་བརྡ་བརྒྱུད་དང་མི་ཚུ་གི་ཁ་ཐུག་ལས་ལཱ་རྐང་བཟུང་མི་གི་མི་སྡེ་ལུ་གཙོ་རིམ་དེ་ཅིག་ར་མི་བཟུང་པས། དེ་གིས་སྦེ་ང་ར་ལག་ཤེས་དང་གངས་རི་ཚུ་བརྐོ་ནི་ནང་དང་འདོད་ཡོད་མི་ཅིག་འབདཝ་ལས་ལཱ་རྐང་བཟུང་མི་གི་མི་སྡེ་ལུ་གནམ་གཤིས་འགྱུར་བ་ལས་བརྟེན་པའི་གནོད་ཉེན་ཚུ་ངོ་མ་སྦེ་ར་མཐོང་ཚུགས་པས། དེ་གིས་སྦེ་ང་གིས་གནད་དོན་འདི་ཚུ་གཙོ་རིམ་བཟུང་ནི་གི་གོ་སྐབས་ལེན་ཡི། Change on the nomads. I thought I'll take this opportunity and pitch the idea. མཁས་མཆོག་ཚུ་དང་འཁྲིལཝ་ད་གནམ་གཤིས་འགྱུར་བ་གི་དོན་ཚན་ནང་བརྡ་བརྒྱུདཔ་ཚུ་གིས་ལྕོགས་གྲུབ་གོང་འཕེལ་གཏང་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་བཤད་ཅི། They are the voices who conveys the information to the བརྡ་བརྒྱུདཔ་ཚུ་མི་སེར་ཚུ་ལུ་གནས་ཚུལ་དང་བརྡ་དོན་ཚུ་བྱིན་མི་ཅིག་ཨིན། ང་བཅས་འབད་བ་ཅིན་ཤེས་རིག་དང་འབྲེལ་བ་ཡོདཔ་ལས་སྟབས་མ་བདེཝ་ལེ་ཤ་ཡོད། ང་བཅས་ཀྱིས་འབད་མི་ཞིབ་འཚོལ་འདི་མི་རློབས་དག་པ་ཅིག་གི་དོན་ལུ་འབདཝ་ལས་མི་མང་ཤོས་ཅིག་གིས་ར་གོ་བ་ལེན་མི་ཚུགསཔ་འོང་། Derive the inferences what we are trying to convey. འབྲུག་བརྡ་བརྒྱུད་གཞི་ཚོགས་ཀྱིས་བརྡ་བརྒྱུདཔ་དང་མཁས་མཆོག་ཚུ་ལུ་ལྕོགས་གྲུབ་གོང་འཕེལ་དང་བརྡ་དོན་བརྗེ་སོར་གྱི་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤི་ཡ་པེ་ར་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་མདའ་རྩེདཔ་པདྨ་རིག་གསལ་འདི་ཁ་ཙ་9-4 སྦེ་རྒྱ་གར་གྱི་རྩེད་འགྲན་པ་ལས་ཕམ་སོཔ་ཨིན་མས། ཏེ་པདྨ་གིས་གཟའ་མིག་དམར་གྱི་ཚེ་གོ་སྐབས་ཀྱི་སྐོར་ཐེངས་ནང་མདའ་རྩེདཔ་32གི་གྲས་ལས་གནས་རིམ་20ནང་ཚུད་པའི་གི་ཤུལ་མ་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་ཚུགས་ནུག། རྩེད་རིགས་འགྲན་བསྡུར་དེ་ནང་ལུ་འབྲུག་པའི་ལུས་རྩལཔ་བཞི་གིས་གྲལ་ཁར་གཏོགས་པའི་བསྒང་ཡོད་ས་ལས་འཆི་མེད་སྒྲོལམ་རྐྱངམ་གཅིག་གིས་ཐོན་མ་འགྱོ་བར་ཡོདཔ་ཨིན་མས། ཏེ་མོ་གིས་གཟའ་སྤེནམ་གི་ཚེ་སྤུངས་ཐང་སྐོར་ནི་གི་དབྱེ་ཁག་ནང་ལུ་དོ་འགྲན་འབད་ནི་གི་ལས་རིམ་འདུག། པདྨ་རིག་གསལ་གྱིས་སླབ་མི་ནང་ལུ་ཁོ་གིས་ཤུལ་མ་གི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགས་རུང་འགྲན་བསྡུར་དེ་ནང་ལས་ཉམས་མྱོང་ལེ་ཤ་ཅིག་ར་ཐོབ་ཅི་ཟེར་ཨིན་མས། དོ་རུང་ཁོ་གིས་འབད་བ་ཅིན་མ་འོངས་པའི་འགྲན་བསྡུར་ཚུ་ནང་ལུ་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་གི་རེ་བ་ཡོད་ཟེར་བཤད་ཅི། ད་རེས་ཀྱི་འདི་ང་ལེགས་ཤོམ་སྦེ་ར་བཅའ་མར་གཏོགས་ཚུགས་ཅི་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ཏེ་ཧེ་མ་གི་ནང་ལུ་འདི་ང་ར་ཏེ་འདི་ནང་ལུ་བཅའ་མར་གཏོགས་མི་འགོ་དང་པ་གསརཔ་སྦེ་ཏེ་འདི་ནང་ལུ་ཉམས་མྱོང་ཅིག་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་འཐུས་ཤོར་ཅི་ལགས། ཏེ་ཨ་ནི་འདི་སེམས་ཁར་བཞག་སྟེ་སྦྱོང་བརྡར་འདི་འབད་དེ་ད་རེས་ཀྱི་ནང་ལྷོདཔ་ད་ལུ་ཏེ་ད་ང་གིས་ག་ར་ལེགས་ཤོམ་སྦེ་རྐྱབ་ཚུགས་ཅི། ཨིན་རུང་ཏེ་ད་རང་ཉིནམ་གཅིག་གི་དབང་དུ་ལུང་དང་ལས་བརྟེན་ཏེ་གིས་སྦེ་ཏེ་ལེགས་ཤོམ་ཅིག་འགྱོ་མ་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ག་ཅི་འབད་དགོཔ་འདུག་ཟེར་བ་ཅིན་ད་རེས་ཀྱི་འདི་ག་དེ་སྦེ་འབད་ཡི་ག་ཏེ་འགྲན་བསྡུར་འབད་བའི་སྐབས་དེ་ལུ་ག་དེ་སྦེ་ཨ་ནི་ཚུ་འོང་ཡི་ག་ཚུར་ལོང་སེམས་ཁར་བཞག་སྟེ་ཏེ་ད་ཡར་ལུ་སྦྱོང་བརྡར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ནཱ་ལས་ཕར་འབད་དེ་འབད་བ་ཅིན་ང་གིས་དེ་བ་དྲག་སྦེ་ཏེ་བཏང་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། འབྲུག་པའི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་འདི་སྤྱི་ལོ་2026ལོའི་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་ལུ་ཧོང་ཀོང་ལས་ཏེ་གོལ་4 དང་2 སྦེ་ཕམ་ཡོད་རུང་སྤྱི་ལོ་2027ལོའི་ AFC གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནུག། དེ་ཡང་ཐིམ་ཕུག་ལྕང་གླིང་མའི་ཐང་ནང་སྦེ་རྩེད་འགྲན་འབད་བའི་སྐབས་འབྲུག་པའི་སྡེ་ཚན་གྱིས་ཧོང་ཀོང་གི་སྡེ་ཚན་འདི་གོལ་2 དང་ཀླད་ཀོར་སྦེ་ཕམ་བཏང་བའི་གི་ཤུལ་མ་ཨིན་མས། འབྲུག་པའི་སྡེ་ཚན་འདི་ཧོང་ཀོང་ལས་གོལ་ཡོངས་བསྡོམས་ལུ་4 དང་2 སྦེ་ཕམ་ཡོད་རུང་རྒྱལ་ཕམ་ཕྱེ་ནི་གི་དོན་ལས་ཐག་བཅད་ཀྱི་རྩེད་འགྲན་འབད་མ་དགོ་པར་ཁྲམ་ཆང་ས་ར་སྐོར་ཐེངས་གསུམ་པའི་ནང་ལུ་གོ་སྐབས་ཐོབ་ནུག། ཏེ་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་ལུ་འབྲུག་པའི་སྡེ་ཚན་གྱིས་སྐུགས་གསུམ་ཐོབ་ཡོད་རུང་ད་མཱལ་ཌིབསི་དང་ལཱའོསི་དེ་ལས་ཀམ་བོ་ཌི་ཡ་དང་ཤྲི་ལང་ཀ་དེ་བཟུམ་སྦེ་མ་ཀའོ་སྡེ་ཚན་ཚུ་གིས་སྐུགས་གཅིག་ལས་བརྒལ་མ་ཐོབ་པས། དེ་བཟུམ་སྦེ་གུ་ཨམ་དང་མོང་གོ་ལི་ཡ་དེ་ལས་ཊི་མོར་ལེསི་དང་བྷྲུ་ནེ་རྒྱལ་ཁབ་ཚུ་གིས་སྐུགས་གཅིག་ཡང་ཐོབ་མ་ཚུགས་པར་འདུག། དེ་གིས་སྦེ་AFC གི་གོ་སྐབས་འགྲན་བསྡུར་ནང་ལུ་སྐོར་ཐེངས་གསུམ་པའི་ནང་ལྷོད་ནི་གི་དོན་ལས་སྡེ་ཚན་དགུ་གིས་རྒྱལ་ཕམ་ཕྱེ་ནི་གི་དོན་ལས་ཐག་བཅད་ཀྱི་རྩེད་འགྲན་འབད་དགོ་ནི་ཨིན་མས། ཏེ་རྒྱལ་ཕམ་ཕྱེ་ནི་གི་ཐག་བཅད་ཀྱི་རྩེད་འགྲན་འདི་ཡང་སང་ཕོད་སོ་ཏི་ཨ་ར་བི་ཡ་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་སྐོར་ཐེངས་གསུམ་པའི་རྩེད་འགྲན་འདི་སྤྱི་ལོ་2025སྤྱི་ཟླ་གསུམ་པའི་ནང་ལུ་འགོ་བཙུགས་ནི་ཨིན་མས། འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་འབྲུག་རྒྱལ་ཁབ་འདི་སྡེ་ཚན་ག་ཅི་ནང་ལུ་ཚུད་འོང་ག་གི་ཐད་ཁར་ལུ་ད་ལྟོ་ཤེས་མ་ཚུགས་ཟེར་བཤད་ཅི། ཏེ་ཚོགས་པ་འདི་གིས་སྡེ་ཚན་འདི་སྒྲིང་སྒྲིང་བཟོ་ནི་གི་དོན་ལས་བསྒྱུར་བཅོས་དང་སློབ་སྟོན་ལས་རིམ་ཚུ་ཡར་དྲག་གཏང་ནི་ལུ་བལྟ་དོ་ཡོདཔ་ཨིན་མས། Since we have one year to decide our current squad or maybe ང་བཅས་ཀྱིས་མཐའ་དཔྱད་ཀྱི་སྡེ་ཚན་ཅིག་བཟོ་ནི་གི་དོན་ལས་ལོ་གཅིག་དེ་ཅིག་ཡོདཔ་ལས་རྩེད་འགྲན་པ་གསརཔ་ཚུ་བཙུགས་ནི་དང་ཡང་ཅིན་ཁྱད་རིག་གི་བསླབ་སྟོན་གསརཔ་ཚུ་བཙུགས་འོང་། དེ་གིས་སྦེ་ང་བཅས་ཀྱི་སྡེ་ཚན་འདི་སྒྲིང་སྒྲིང་བཟོ་ནི་ལུ་བལྟ་དོ། དེ་འབདཝ་ལས་ཨེ་ཨེཕ་སི་གི་སྐོར་ཐེངས་གསུམ་པའི་ནང་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་རེ་བ་ཡོད། Cup third round ལགས། ཏེ་སྐོར་ཐེངས་གསུམ་པའི་ནང་ལུ་རྐང་རྩེད་སྡེ་ཚན་36ཡོད་མི་འདི་སྡེ་ཚན་དགུ་ལུ་བགོ་བཀྲམ་འབད་ནི་ཨིནམ་ད་དེ་སྒང་སྡེ་ཚན་རེ་གིས་གཞན་མི་སྡེ་ཚན་གསུམ་དང་གཅིག་ཁར་ལུ་རྩེད་འགྲན་ཁག་གཉིས་རེ་འབད་དགོ་ནི་ཨིན་མས། དེ་ནང་ལས་རྒྱལ་ཁ་ཐོབ་མི་སྡེ་ཚན་18དང་ཨང་དང་པ་གཉིས་ཐོན་མི་སྡེ་ཚན་དེ་ལས་ཕམ་མི་ཚུ་གི་གྲས་ལས་སྐུགས་མཐོ་ཤོས་ཐོབ་མི་སྡེ་ཚན་ཚུ་གིས་སོ་ཏི་ཨ་ར་བི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2026ལོའི་ཨེ་ཨེཕ་སི་གི་འགྲན་བསྡུར་ནང་ལུ་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་མི་ཚུ་གིས་ལྷན་ཐབས་ཀྱི་ཚོགས་རྒྱན་ཞབས་ཏོག་ཚུ་དགོཔ་སྦེ་སླབ་དོ་ཡོད་རུང་བཙག་འཐུ་ལྷན་ཚོགས་ཀྱིས་འབད་བ་ཅིན་ཞབས་ཏོག་འདི་མི་འོང་ཟེར་ཨིན་མས། ཐིམ་ཕུག་འོ་ལ་ཁ་སྣུམ་འཁོར་བཅོ་ཁ་གི་ས་གོ་དང་ལྕང་ཟམ་མདོ་གི་གཞུང་ལམ་བདའ་སྟེ་སྨྱོ་རྫས་ཀྱི་བརྟག་དཔྱད་འབད་བའི་སྐབས་མི་27གྱིས་སྨྱོ་རྫས་སྤྱོད་དེ་ཡོདཔ་སྦེ་བདའ་ཟུན་ནུག། འབྲུག་རྒྱལ་ཁབ་ཀྱིས་སྤྱི་ལོ་2027ལོའི་ཨེ་ཨེཕ་སི་གི་རྐང་རྩེད་འགྲན་བསྡུར་ནང་ལུ་རྩེད་འགྲན་འབད་ནིའི་གོ་སྐབས་ཐོབ་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ལྷོ་ནུབ་དང་བྱང་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་འཁོད་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་རྟེན་འབྲེལ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་13ཆད་པའི་ཚེས་14ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་རྟེན་འབྲེལ་འབད་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་རྒྱུ་ནོར་ཕྱི་ཁར་བཏང་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཝའེ་ཨ་ཕར་ལུ་འོང་མི་འདི་ཨཔ་ཏན་ཏི་གི་བུ་ཨིན་མས་མེན་ན། ཨིན་མས་ཁོ་རེ། སྐུ་གཟུགས་བཟང་པོ་ལགས། ག་ར་ལེགས་ཤོམ་སྦེ་བཞུགས་ཡི་ག་ལགས། ཡོད་ལགས། ཡོད་ལགས། ཡོད་ནཱ་ག་དེམ་ཅིག་བྱོན་ཡི་ལགས། ཏེ་ད་ཕྲང་སྟེ་ར་ཞུ་དགོ་པས། དེ་ཅིག་སྤྱི་ཚོགས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་འོངམ་ཨིན། ཏེ་ནཱ་བུ་གིས་ང་ལུ་རྒྱབ་སྐྱོར་གནང་འོང་ག་ལགས། མ་པ་ནཱ་གིས་བཅའ་མར་གཏོགས་ནི་ཟེརཝ་ད་གནམ་མེད་ས་མེད་ལེགས་ཤོམ་མས་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཁ་ཐུག་ལས་ཁྱད་ཆོས་ཚང་དགོཔ་ལེ་ཤ་འདུག། དེ་ཚུ་ག་ར་ཚང་སོང་ག་ནཱ་གིས། བཙག་འཐུ་གི་འགོ་འདྲེན་ཅིག་2022ཅན་མ་དང་འཁྲིལཝ་ད་ལུ་འདེམས་ཁོངས་སྦེ་འཐོན་ནི་གི་དོན་ལུ་ཉུང་ཤོས་ར་མཐོ་རིམ་ཤེས་ཚད་ཚང་དགོ་པའི་བཀོད་དེ་འདུག། དེ་གི་ཐད་ཁར་ལུ་ང་ལུ་ཚང་སྟེ་ཡོད་པས་སྨོ་ཤིག། ནཱ་བུ་ག་ར་གིས་མཁྱེན་ཏེ། ཏེ་རྒྱལ་ཡོངས་ཚོགས་འདུ་གི་འདེམས་ངོ་སྦེ་འཐོནམ་ད་ལུ་མཐོ་རིམ་ཤེས་ཚད་མཐར་འཁྱོལ་ཙམ་ཅིག་གིས་མི་བཏུབ་ལོ་མེན་ན། གཞུང་དང་སྒེར་སྡེ་ནང་ལུ་ཉུང་ཤོས་ར་ལོ་5ལཱ་འབད་བའི་གི་ཉམས་མྱོང་དགོ་ཟེར་གོ་ཡི་ཏེ། ཨིན་ཨིན། ནཱ་ཨམ་དབང་མོ་གིས་སླབ་དོ་བཟུམ་སྦེ་ར་ཨིན། ཏེ་ང་གིས་གཞུང་གཡོག་ནང་ལུ་ལོ་ངོ་བཅུ་ཕྲག་ལྷག་ཙམ་ཅིག་གཞུང་གཡོག་གི་འགོ་དཔོན་སྦེ་ཕྱག་ཞུ་ཞུ་བའི་ཉམས་མྱོང་ཡོད། ད་དེ་ཚུ་གི་སྐོར་ལས་ནཱ་བུ་ག་ར་གིས་མཁྱེན་སྨོ་ཤིག་ལགས། ཨའོ། དེ་འབདཝ་ད་ནཱ་བུ་གིས་བཙག་འཐུ་གྲུབ་སྟེ་འབད་ས་ཅིག་རུང་རང་གི་ཁེ་ཕན་ལུ་བལྟ་སྟེ་ལོ་5གི་གནས་ཡུན་མ་ཚངམ་ལས་ར་དགོངསམ་ཞུ་འགྱོ་མི་མེན་ན་ཏེ། ཨིན་པས་ཟེར། དེ་སྦེ་དགོངསམ་ཞུ་འགྱོཝ་ད་ར་གཞུང་དང་ང་བཅས་མི་སེར་གཉིས་ཆ་ར་ལུ་སྐུ་གྱོང་སྦོམ་སྦེ་ར་ཕོགཔ་མས། ཁྱེད་མི་སེར་ཚུ་གིས་ཚ་གྱང་ལང་དགོཔ་འདི་བདེན། ད་ཧེ་མ་བཟུམ་སྦེ་རྩ་དང་སྤུ་ལས་འགྱོ་མི་བཏུབ་པས། ད་ད་ལས་ཕར་རྒྱུ་མཚན་མེད་པར་དགོངས་ཞུ་འགྱོ་བ་ཅིན་རྒྱལ་ཡོངས་ལས་མི་གི་གླ་ཆ་ཉུང་ཤོས་ར་ཚད་གཞི་ཉིན་གྲངས་360གི་ཉེས་བྱ་བཀལ་ནི་ཨིན་པས། དེ་མ་ཚད་གཞུང་ལས་གནང་བའི་གི་བཙག་འཐུ་དཀྱིལ་བསྒྲགས་ཀྱི་མ་དངུལ་འདི་ཚུ་ཆ་མཉམ་ལོག་སྟེ་སྤྲོད་དགོཔ་སྦེ་ཨིན་པས། མ་འོངས་པའི་གི་བཙག་འཐུ་ནང་ལུ་ཡང་རྩ་ལས་ར་བཅའ་མར་གཏོགས་ད་མ་ཆོག་པའི་བཟོ་ད་ནུག། ད་འབདན་དགོངས་ཞུ་འབད་ནི་ལཱ་ཁག་འདུག། པ། ནཱ་གི་ཤེས་ཡོན་དང་ཉམས་མྱོང་ལུ་བལྟ་བ་ཅིན་མི་སེར་དང་གཞུང་གི་བར་ན་ལུ་མེད་ཐབས་མེད་པའི་གི་ཟམ་བཟུམ་ཅིག་ཨིན་མས་ཏེ་སྨོ། ཨིན་མས། ནཱ་ལུ་རྒྱབ་སྐྱོར་དེ་ང་བཅས་ཆ་ཁྱབ་ཀྱིས་མ་བཏུབ་བཏུབ་སྦེ་ར་ཕུལ་འོང་། ཏེ་མ་པ་ནཱ་གིས་ང་བཅས་ཆ་ཁྱབ་ལུ་མི་སེར་གྱི་སྐྱིད་སྡུག་དང་གསོལ་རས་རེ་གནང་དོ་ཡོད་དོ་ཡོདཔ་འོང་ཏེ། གསོལ་རས་ཟེར་རུང་ཡང་ལོ་ངོ་5གི་རིང་ལུ་མ་བཏུབ་བཏུབ་སྦེ་ཕྱག་ཞུ་ནི་འདི་ཨིན། ནང་སོ་བྱིན་གྱིས་གསན། བྱིན་མི་དང་ལེན་མི་གཉིས་ཆ་ར་ལུ་ཁྲིམས་དང་འཁྲིལཝ་ད་ལུ་ཉེས་ཁྲིམས་དམ་དམ་སྦེ་ཕོགཔ་མས། ད་ནང་སོ་ལེན་ནི་གི་རྩ་དང་སྤུ་ལས་ར་མནོ་བསམ་བཏང་མ་ད་ཟེར་ཞུ་ནི་སྦེ་ཨིན་ནཱ་བུ་ལུ། པ། སློབ་དཔོན་གྱིས་མ་བཏུབ་བཏུབ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་དོ། ང་བཅས་ཚོགས་རྒྱན་བཙུགས་པར་འགྱོ་དགོཔ་འདི་ཁག་ཆེ་ཡོདཔ་འདི་སྨོ། ང་བཅས་ར་གི་འདེམས་ཁོངས་འདི་སྒྲིང་སྒྲིང་ཅིག་གདམ་ཁ་རྐྱབ་ནི་འདི་ང་བཅས་མི་སེར་ག་ར་ལུ་འགན་ཁུར་ཕོགཔ་ཨིན་ཏེ་སྨོ། ཚོགས་རྒྱན་བཙུགས་དགོཔ་འདི་ཁག་ཆེ་ཨིན་མས། ཨིན་མས་ཨིན་མས། ལགས་སོ་ལགས་སོ་ལགས། ལགས་སོ་ལགས་སོ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ ཡང་ཅིན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་ཁབ་ཀྱི་གཞི་སྒྱུར་དང་འཁྲིལ་དངུལ་འབྲེལ་ཞབས་ཏོག་སྤྱོད་ནི་ལུ་སྟབས་བདེ་ཏོག་ཏོ་དང་མ་དངུལ་འཛིན་སྐྱོང་གི་དབང་ཆ་ཚུ་དཀའ་ངལ་ག་ནི་ཡང་མེད་པར་བཟོ་ཐབས་དང་གཞན་དངུལ་འབྲེལ་ཞབས་ཏོག་ལེན་ནིའི་དོན་ལུ་དངུལ་ཁང་གི་དུས་ཚོད་དང་འཁྲིལ་མ་དགོ་པར་ཡོངས་འབྲེལ་གྱི་ཐོག་ལས་འཇམ་ཏོང་ཏོ་སྦེ་སྤྱོད་ཐབས་ལུ་དམིགས་ཏེ་ཉེན་སྲུང་དང་ལྡན་པའི་འབྲུག་གི་དངུལ་ཁང་གིས་ཨིན་ཊར་ནེཊ་བེང་ཀིང་གི་ཞབས་ཏོག་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་གི་ཐོག་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་དངུལ་འབྲེལ་ཞབས་ཏོག་དང་དངུལ་གཏོང་ལེན་ཚུ་དེ་འཕྲོ་ལས་ར་འབད་ཚུགས་ནི་ཨིནམ་མ་ཚད་མ་དངུལ་འཛིན་སྐྱོང་ཚུ་ཡང་དཀའ་རྙོག་ག་ནི་ཡང་མེད་པར་ཉེན་སྲུང་ཅན་སྦེ་དུས་ནམ་ར་འབད་རུང་སྤྱོད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་ནི་དང་ཡང་ཅིན་ཉེ་འདབས་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། ཨ་མན་ཀོ་ར་བྷུ་ཊཱན་རི་སོརཊསི་པྲའི་ཝེཊ་ལི་མི་ཊེཌ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་གྲལ་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུས་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱིར་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-331-333དང་ཡང་ཅིན་གློག་འཕྲིན་ཁ་བྱང་thimphu.hr@aman.com དང་rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་offer letter ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24འི་ལོའི་དོན་ལུ་པར་སྐྲུན་སྤྲོད་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2323600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ད་ནཱ་ནི་བཀྲ་ཤིས་སྒང་དགོན་པ་བཟུམ་ཅིག་འབད་བ་ཅིན་ཏེ་སྐྱབས་རྗེ་ཁྲི་རབས་12པ་ཏེ་རྗེ་ཀུན་དགའ་རྒྱ་མཚོ་གིས་གནམ་ལོ་སྤྱི་ལོ་1768ལུ་ཏེ་ཁོ་ར་གིས་གདན་ས་ཕྱག་བཏབ་གནང་ནུག་ཞུ་ནི་ལགས། ཏེ་ཨ་ནི་གདན་ས་ཕྱག་མ་བཏབ་པའི་ཧེ་མ་ལུ་ཏེ་ཁོ་ར་ནཱ་ལས་ཡར་ལུང་ཆུ་ས་ཁ་ཟེར་མི་ད་ལྟོ་ཡར་དབེན་པའི་རི་ཁྲོད་ཅིག་ཡོདཔ་ལགས། ཏེ་ཨ་ནཱ་ལུ་ཐུགས་དམ་གནང་ཡར་བཞུགསཔ་ད་ལུ་ཏེ་ནཱ་གི་གདན་ས་བཅགས་ནི་གི་ལུང་བསྟན་གཟིགས་གནང་སྦེ་ཏེ་ཡར་ལས་སྦེ་ནཱ་བྱོན་སྦེ་ཏེ་དེ་ལས་ནཱ་གི་གདན་ས་ཕྱག་བཏབ་གནང་ནུག་ལགས། ཏེ་སྐྱབས་རྗེ་ཁོ་ར་གིས་བཞེངས་གནང་མི་འདི་ལྷ་ཁང་མར་འོག་ཐོག་ལུ་མགོན་ཁང་ཏེ་ཐོག་ཁ་ལུ་ཏེ་བླ་མ་ཁོ་ར་གི་སྐུ་འབག་ལྷ་ཁང་སྦེ་ཨ་ནི་ལྷ་ཁང་ཐོག་གཉིས་བཞེངས་གནང་ནུག་ཞུ་ནི། ཏེ་ཨ་ནི་ལྷ་ཁང་ཐོག་གཉིས་བཞེངས་ཚར་ཏེ་འབད་ཞིནམ་ལས་ཏེ་སྐྱབས་རྗེ་དགོངས་པ་རྫོགས་སྦེ་ཏེ་དེའི་ཤུལ་མ་གི་ཏེ་ད་རུང་སྐྱབས་རྗེ་རིན་པོ་ཆེ་གི་སྐུ་ཚའོ་ཏེ་རྗེ་ངག་དབང་ཆོས་རྒྱལ་ཟེར་བའི་ཁྲི་རབས་19པ་ཏེ་ཨ་ནི་བྱོན་གནང་སྦེ་ཏེ་ཁྲི་རབས་19པ་ངག་དབང་ཆོས་རྒྱལ་གྱི་སྐབས་ལུ་ལྷ་ཁང་ཐོག་གསུམ་པ་འདི་རྡོ་རྗེ་འཆང་གི་ལྷ་ཁང་འདི་དང་རྒྱབ་ཁ་ལུ་གནས་བརྟན་ལྷ་ཁང་ཏེ་ཁོ་ར་གི་གཟིམ་ཅུང་ཏེ་ཨ་ནི་ག་ར་ཤུལ་མ་ངག་དབང་ཆོས་རྒྱལ་གྱིས་སྦེ་ཏེ་ལྷ་ཁང་ཐོག་གསུམ་པ་འདི་ཏེ་ག་ར་གསར་སྒྲུབ་ཏེ་ཨ་ནི་ཁོ་གིས་སྦེ་ཨ་ནི་མཛད་གནང་ནུག་ཨིན་མས་ཟེར་ཞུ་དོ་ལགས། ཏེ་ཐོག་གཉིས་པ་ནང་ལུ་ཏེ་ཀུན་དགའ་རྒྱ་མཚོ་གིས་གཙོས་པའི་གི་ཏེ་སྐྱབས་རྗེ་ཁྲི་རབས་ཏེ་བདུན་པ་ཚུན་ཚོད་ཀྱི་ཏེ་ཨ་ནི་ཁོང་ར་གི་ཏེ་སྐུ་འབག་ཏེ་ལྷ་ཁང་ཐོག་གཉིས་པ་ནང་ལུ་ཨ་ནི་བཞུགས་ཏེ་ཡོད་ལགས། ཏེ་ཐོག་གསུམ་པ་ནང་འབད་བ་ཅིན་ཡར་ལུ་རྡོ་རྗེ་འཆང་གི་ལྷ་ཁང་ཨིན་ལགས། ཏེ་ཨ་ནཱ་ལས་སྐྱབས་རྗེ་གི་སྐུ་འབག་སྐྱབས་རྗེ་བཞི་འབདཝ་ད་ལུ་བསྡོམས་ཀྱི་ནང་ལུ་སྐྱབས་རྗེ་ཀུན་དགའ་རྒྱ་མཚོ་ལུ་མར་དབུ་བཙུགས་ཏེ་སྦེ་ཏེ་སྐྱབས་རྗེ་10་བྱོན་གནང་ནུག་ལགས། ཏེ་ད་ལྟོ་སྐྱབས་རྗེ་བཞི་གི་ཏེ་གཟིམ་ཅུང་ར་ནཱ་ཏེ་ཡར་ཡར་མར་རྗེ་འཇིགས་མེད་རྒྱལ་མཚན་དེ་ལས་བཤད་སྒྲུབ་རྗེ་བཤད་སྒྲུབ་འོད་ཟེར་དེ་ལས་རྗེ་དཔལ་ལྡན་སེང་གེ་དེ་ལས་རྗེ་ཡོན་ཏན་དཔལ་བཟང་ཨ་ནི་གསུམ་གྱི་ཏེ་ད་ལྟོ་གཟིམ་ཅུང་ར་ནཱ་བཀྲ་ཤིས་སྒང་དགོན་པ་ལུ་ཏེ་ཨ་ནི་སྦེ་འདུག་ལགས། ནཱ་བཀྲ་ཤིས་སྒང་དགོན་པ་འདི་མ་པ་རྩ་ཆེ་ཏོག་ཏོ་སྦེ་དེ་སྦེ་བརྩི་དགོ་མི་འདི་ཏེ་ང་བཅས་ར་ནཱ་ལུ་ད་སྐྱབས་རྗེ་རིན་པོ་ཆེ་གི་ཡང་མར་ཁྲི་རབས་ད་70་ཚུན་ཚོད་འབདཝ་ད་ལུ་ཏེ་ཨ་ནི་ཁྲི་རབས་བྱོན་མི་ནང་ལས་ཏེ་ཁྲི་རབས་12པ་ཏེ་ཀུན་དགའ་རྒྱ་མཚོ་ཁོ་ར་གིས་སྦེ་ཕྱག་བཏབ་གནང་ནུག་ཨིན་མས་པ་ལགས། ཏེ་ཨ་ནི་ཀུན་དགའ་རྒྱ་མཚོ་འདི་ཏེ་ང་བཅས་ར་ནཱ་ལུ་ད་འབྲུག་ལུ་རྒྱལ་པོ་ཡབ་སྲས་གསུམ་ཟེར་ཨ་ནི་སྦེ་ཞུཝ་མས་པ་ལགས། ཏེ་ཨ་ནི་ལས་ཡར་ད་ཕ་ཇོ་སྡིངས་ལུ་ཏེ་རྒྱལ་པོ་ཤཱཀྱ་དེ་ལས་ཡར་མདོ་སྡེ་བྲག་ལུ་རྗེ་ཡོན་ཏན་མཐའ་ཡས་ཏེ་ནཱ་གི་ཀུན་དགའ་རྒྱ་མཚོ་འབདཝ་ད་རྒྱལ་པོ་ཡབ་སྲས་གསུམ་ཟེར། ཏེ་ཀུན་དགའ་རྒྱ་མཚོ་འདི་དང་ཡོན་ཏན་མཐའ་ཡས་གཉིས་ཆ་ར་ཏེ་རྒྱལ་པོ་ཤཱཀྱ་གི་སློབ་མ་སྦེ་འབད་ནི་དེ་གིས་ཏེ་ཨ་ནི་སྦེ་ད་ལྟོ་ང་བཅས་ར་ཏེ་བླ་མའི་གི་ཁྲི་ཐོག་ཁ་ལས་ར་ཏེ་ཨ་ནི་སྦེ་ད་གདན་ས་བཅགས་གནང་སྦེ་ཏེ་དེ་སྦེ་མཛད་མི་གནམ་མེད་ས་མེད་ཅིག་མིན་ནུག་པ་ལགས། ཏེ་ཨ་ནི་ལས་ནཱ་གི་འདི་བཟུམ་ཅིག་འབད་བ་ཅིན་ད་ཀུན་དགའ་རྒྱ་མཚོ་ཁོ་ར་གིས་ར་ཏེ་ང་བཅས་ར་ཁྲི་ཐོག་གི་སྐྱབས་རྗེ་ཅིག་གིས་ར་ཏེ་ཨ་ནི་སྦེ་ཏེ་གདན་ས་ཕྱག་བཏབ་གནང་འདི་ཚུ་གཙུག་ལག་ཁང་ག་ར་ཏེ་ཕྱི་སྒྲུབ་ནང་སྒྲུབ་སྦེ་ཨ་ནི་སྦེ་མཛད་གནང་མི་ཅིག་འབདཝ་ལས་བརྟེན་ཏེ་སྦེ་ཏེ་ཨ་ནི་གནམ་མེད་ས་མེད་རྩ་ཆེ་དྲགས་སྦེ་བརྩི་མི་ཅིག་ཨ་ནི་ཨིན་པས་ཟེར་ཞུ་དོ་ལགས། དེ་ལས་ང་བཅས་ར་ནཱ་ལུ་ད་གདན་ས་བཅགས་གནང་སྟེ་སྦེ་ཏེ་མི་ལོ་270དེ་ཅིག་ཡར་སོ་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ད་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ལྷ་ཁང་འདི་ལུ་ཏེ་ཨ་ནི་ཉམས་བཅོས་ཞུ་ར་མ་ཚུགས་པས་ལགས། ཏེ་ཐོག་ཆ་ཅིག་འདི་སོར་ནུག་ལགས། ཐོག་ཆ་ཅིག་སོར་ཏེ་ཧེ་མ་གི་ཤིང་ལས་ཕབ་སྦེ་ཏེ་བཅའ་ཤོག་ཅིག་བཀབ་སྟེ་ཨ་ནེམ་ཅིག་འབདཝ་མ་གཏོགས་གཞན་གྱི་ཏེ་སྤྱིར་བཏང་གི་ཧྲིལ་བུ་སྦེ་ཏེ་ཉམས་བཅོས་འབད་མ་ཚུགས་པར་ཨ་ནི་ལུས་ནུག་ལགས། ཏེ་ཨིན་ས་ཅི་རུང་ར་ང་བཅས་ར་ད་བསོད་ནམས་བྲེ་གིས་བཟོ་རུང་ཕུད་ཀྱིས་མ་བཟོ་ཟེར་དོ་བཟུམ་སྦེ་རྒྱལ་ཡུམ་རིན་པོ་ཆེ་ཏེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་ད་གདན་ས་འདི་ནང་ལུ་གནམ་ལོ་2008ལུ་ཏེ་བྱོན་གནང་ནུག་ལགས། ཏེ་ཨ་ནི་གི་སྐབས་འདི་ལུ་ཏེ་ལན་ཐེངས་གཉིས་གསུམ་དེ་ཅིག་ར་ནཱ་བྱོན་སྦེ་ཏེ་ཡུམ་རིན་པོ་ཆེ་མོ་ར་གིས་ཏེ་ད་ལྷ་ཁང་འདི་གནམ་མེད་ས་མེད་རྩ་ཆེ་དྲགས་ཅིག་ཨིན་པས། ཏེ་ཧ་ལམ་ཅིག་ར་ཨ་ནི་སྦེ་ཉམས་བཅོས་ཞུ་ཡར་སོ་ནུག། དེ་ལས་ཏེ་ཨ་ནི་ཚར་གཅིག་ཏེ་ཉམས་གསོ་གནང་དགོ་པས་ཟེར་ཏེ་ཐུགས་བཞེད་གནང་སྦེ་ཨ་ནི་བཞུགས་པའི་མཐའ་མ་ར་ཏེ་གནམ་ལོ་2011ལུ་ཏེ་ཨ་ནི་ས་ཡོམ་འདི་སྦོམ་སྦེ་རྐྱབ་པའི་སྐབས་འདི་ལུ་ཏེ་ཨ་ནི་གུ་ཕར་ནང་འཁོད་ནང་གི་ཏེ་ལྡེབས་རིས་དེ་ལས་ཕྱི་ཁ་ལས་མར་གྱི་ཏེ་གྱང་འདི་ཚུ་ག་ར་ཏེ་ཨ་ནི་ག་རམ་ཞུ་སྦེ་ཨ་ནི་སྦེ་ཡར་སོ་ནུག་པ་ལགས། ཏེ་ཨ་ནི་འབད་ཞིནམ་ལས་སྦེ་དེ་ལས་དུས་ཤིན་ད་ཏེ་2017དེ་ཅིག་ཁར་ང་ར་བཟུམ་ཅིག་སྦེ་ར་ནཱ་ལྷོད་འབད་ཞིནམ་ལས་སྦེ་ཏེ་ང་བཅས་ཀྱིས་ཏེ་དེ་ལས་ཏེ་ནཱ་ལས་ཡི་གུ་ཅིག་བཏོན་སྦེ་ཏེ་མར་རྫོང་ཁག་ལུ་ཁོང་མར་ལུ་ཞུ་ཡིག་ཕུལ། ཏེ་གཞུང་ལུ་ག་ར་སྙན་སེང་ཕབ་བཏོན་འབད་ཞིནམ་ལས་སྦེ་ཏེ་མར་ལས་རོགས་མ་དངུལ་ཆུང་ཀུ་ཅིག་གནང་། ཏེ་དེ་ལས་ཁ་ང་བཅས་ར་ནཱ་སློབ་གྲྭ་ཁ་ཐུག་ལས་དེ་སྦེ་འབད་བལྟཝ་ད་ལུ་ཏེ་ལཱ་འདི་ད་ལྷ་ཁང་ཐོག་གསུམ་སྦེ་གནམ་མེད་ས་མེད་ཏེ་ལོ་ངོ་མང་ཤོས་ཅིག་ཡར་སོང་སྦེ་འབད་ནི་དེ་གིས་ཏེ་ཉམས་བཅོས་སྦོམ་སྦེ་ར་ཤོར་ཤོར་སྦེ་འབད་ནི་དེ་གིས་ཏེ་འདི་ད་ཉམས་བཅོས་སྦོམ་སྦེ་ར་རྐྱབ་དགོཔ་ལྷོད་སོ་ནུག་ལགས། ཏེ་ཨ་ནི་འབད་ནི་དེ་གིས་ཏེ་ལོག་སྟེ་ར་ཧེ་མ་ལས་ར་ཡུམ་མོ་ར་གིས་ཨ་ནི་སྦེ་ཐུགས་བཞེད་གནང་ཡོད་པའི་ཁར་དེ་ལས་ཏེ་ད་དེ་གུ་ང་བཅས་ར་གིས་སྙན་སེང་ཕབ་སྟེ་ཡུམ་གྱིས་རིན་པོ་ཆེ་ཡར་ལས་ཏེ་ད་འདི་ག་ར་མོ་ར་གིས་སྦེ་དེ་སྦེ་མཛད་གནང་གེ་ཟེར་ཏེ་ཨ་ནི་སྦེ་བཀའ་འཁྲོལ་ཞུ་དོ་ལགས། ལྷ་རྫོང་བཀྲ་ཤིས་སྒང་དགོན་པ་འདི་རྒྱལ་ཡུམ་སྐལ་བཟང་གིས་ཏེ་ང་བཅས་པྲོ་ཇེཀཊ་ཅིག་གཞི་བཙུགས་འབད་ཟེར་བཀའ་གནང་ཡི་ལགས། ཏེ་ཨ་ནི་པྲོ་ཇེཀཊ་ནང་ལུ་ཏེ་རྒྱལ་ཡུམ་གྱི་ངོ་ཚབ་སྦེ་ཨ་ཞེ་སྦས་པའི་སྐལ་བཟང་གི་དབུ་ཁྲིད་ཐོག་ལུ་ལགས། ང་ར་གིས་ཅིག་དེ་ལས་ང་བཅས་ར་གཞུང་གྲྭ་ཚང་དང་གཅིག་ཁར་ཐང་ཀ་ཉམས་གསོ་ལུ་འབད་ཡིག་ཚང་ཅིག་ཡོད་ལགས། ཏེ་ཨ་ནི་དེ་ལས་ང་བཅས་སུད་སི་ལྷན་ཁག་དེ་ལས་ང་བཅས་ཐིམ་ཕུག་རྫོང་ཁག་དེ་ལས་ང་བཅས་ར་DNPལགས། ཏེ་ཨ་ནི་འདི་ཚུ་ནང་ལས་ལཱ་འབད་མི་འདི་ཚུ་ག་ར་ཚུད། ཏེ་ཨ་ནི་སྦེ་ང་བཅས་ཡར་གྱི་ལས་འགུལ་འདི་འགོ་བཙུགས་ཅི་ཟེར་ཞུ་དོ་ལགས། ཏེ་ལས་འགུལ་འདི་འབད་བ་ཅིན་ཏེ་ང་བཅས་དབྱིན་ཟླ་11པའི་ཏ་རིག་17གནམ་ལོ་2021ལུ་འགོ་བཙུགས་ཡི་ལགས། ཏེ་ལས་འགུལ་འདི་འགོ་བཙུགས་སྦེ་ཏེ་ང་བཅས་ཡར་ས་གོ་ནང་ཞིབ་དཔྱད་རྐྱབ་ཨ་ནི་སྦེ་ག་ར་བལྟ་སྦེ་འབདཝ་ད་མང་སུ་ས་ཅིག་ཏེ་ང་བཅས་ར་ཏེ་དང་ཕུ་གི་གྱང་འདི་ཚུ་ག་ར་མེདཔ་ཐལ་སོ་ནུག་ལགས། ཏེ་ང་བཅས་ཀྱིས་གྱང་མེདཔ་ཐལ་དགོ་མི་གནད་དོན་འདི་ག་ར་ཞིབ་དཔྱད་རྐྱབ་སྦེ་འབདཝ་ད་ལུ་ཏེ་ང་བཅས་ལྷ་ཁང་འདི་འགོ་དང་པ་བཞེངསམ་ད་ཐོག་གཉིས་སྦེ་བཞེངས་ནུག་ལགས། དེ་ལས་ང་བཅས་སྐྱབས་རྗེ་འདི་ཚུ་གི་གདན་ས་བཟུམ་སྦེ་སྐྱབས་རྗེ་སོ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 ་བྱོནམ་ད་ཏེ་ལྷ་ཁང་འདི་ཆུང་ཀུ་རེ་ཆུང་ཀུ་རེ་སྦེ་རྒྱ་སྐྱེད་འབད་དེ། ཏེ་ཨ་ནི་འབད་ནི་འདི་གིས་ཏེ་རྒྱ་སྐྱེད་ཧེ་མ་རྐྱབ་རྐྱབ་དང་ཤུལ་ལས་རྐྱབ་རྐྱབ་ཀྱི་བར་ན་ལུ་རྩིགཔ་སྒྲིང་སྒྲིང་སྦེ་རྐྱབ་མ་ཚུགས་པའི་ཁྱད་པར་ཅིག་ལགས། ཏེ་ཨ་ནི་སྦེ་འབདཝ་ད་ཏེ་བཅོ་ཁ་མངམ་སྦེ་ར་རྐྱབ་དགོཔ་འདུག་ལགས། ཏེ་གཅིག་འདི་གནམ་ལོ་2011གི་ས་ཡོམ་འདི་གིས་ཏེ་གྱང་འདི་ཚུ་ཤུགས་སྦེ་ར་མེདཔ་ཐལ་སོ་ནུག་ལགས། མང་སུ་ས་ཅིག་ནང་ལུ་ཏེ་ང་བཅས་སྒོ་དང་ཏེ་ང་བཅས་སྒོ་འདི་སྒེར་ཁ་འདི་ཚུ་ཁ་ཐུག་ལུ་འབད་བ་ཅིན་ཏེ་ང་བཅས་ཤིང་འདི་ཚུ་རུལ་འགྱོཝ་ལས་བརྟེན་ཏེ་ཏེ་ང་བཅས་རྩིགཔ་འདི་ཚུ་དང་ཏེ་ཟངས་ཤིང་འདི་ཚུ་མེདཔ་འགྱོ་སྟེ་ཏེ་ག་ར་བབས་རྐྱབ་ནུག་ལགས། ཏེ་ཨ་ནི་བབས་རྐྱབ་སའི་ས་གོ་ནང་ཡང་ཏེ་ང་བཅས་ཀྱིས་ཤིང་འདི་ཚུ་ཡང་ག་ར་བསོགས། གྱང་དང་རྩིགཔ་འདི་ཚུ་ཡང་ག་ར་ལོག་སྟེ་ར་གསརཔ་རྐྱབ། དེ་ལས་ང་བཅས་ཀྱིས་ད་རྩིགཔ་གནམ་མེད་ས་མེད་ས་ཡོམ་ལས་བརྟེན་ཏེ་ཤུགས་སྦེ་ག་འགྱོ་མི་ཡོད་སའི་ས་གོ་འདི་ཚུ་ནང་ལུ་ཕར་འབད་བ་ཅིན་ཚེམ་རྐྱབ་ནི་ཟེར་འདུག་ལགས། རྩིགཔ་ནང་ལུ་དོང་བཅོ་ཞིནམ་ཏེ་ཨ་ནཱ་ལུ་ཤིང་མཉེན་ཤིང་བཟུམ་སྦེ་བཟོ་ཞིནམ་ལུ་ཚེམ་ཡང་རྐྱབ། དེ་ལས་ལོག་སྟེ་ས་དང་རྡོ་གིས་ལོག་བསུབ། ཏེ་ཧེ་མ་སྔར་ག་ཨིནམ་བཟུམ་སྦེ་བཟོ་ཡི་ཟེར་ཞུ་དོ་ལགས། ཏེ་ཤིང་ཆ་འདི་ཚུ་འབད་བ་ཅིན་ཏེ་ཤིང་འདི་ཚུ་མང་སུ་ས་ཅིག་ག་ར་རུལ་ཡར་སོ་ནུག་ལགས། ཏེ་ཤིང་ཆ་སླབ་ད་ཏེ་ང་བཅས་ཀྱིས་ཏེ་ཤིང་ག་ར་སྦེ་བསོགས་མ་བཏང་ལགས། ཤིང་ནང་ལུ་འབད་བ་ཅིན་ང་བཅས་ཀྱིས་ལྕམ་ཏིང་བཞི་དེ་ལས་རྣམ་པ་དེ་ལས་སྒོ་སྒྲིག་སྒོ་རབ་གསལ་འདི་ཚུ་ཏེ་ག་ར་བསོགས་ཡི་ལགས། ཏེ་ཀ་ཆེན་འདི་ཚུ་ཡང་བསོགས་ཡི་ལགས། དེ་འབདཝ་ད་བསོགས་ད་ག་ར་མ་བསོགས་ལགས། ཏེ་ང་བཅས་ཀྱིས་ཤིང་རུལ་ཡོད་མི་འདི་ཚུ་ག་ར་བཏོག་བཏང་། དེ་ལས་ཨ་ནི་གུ་མཐུད་གསརཔ་སྦེ་རྐྱབ་ལགས། དེ་ལས་གསུམ་པ་སླབ་ད་ཏེ་ཡར་ལྷ་ཁང་ནང་ཁོངས་ནང་གི་ལྡེབས་རིས་འདི་ཚུ་ཏེ་གྱང་འདི་ཚུ་ག་འགྱོཝ་ལས་བརྟེན་ཏེ་གིས་སྦེ་ཏེ་ལྡེབས་རིས་འདི་ཚུ་ག་ར་ལ་ལུ་ཕར་འདི་ཚུ་དོག་འགྱོ་ཨ་ནི་སྦེ་གནམ་མེད་ས་མེད་སྐྱོན་ཤུགས་ར་ཕོག་ནུག་ལགས། ཏེ་ང་བཅས་ཏེ་ལྡེབས་རིས་འདི་ཚུ་ག་ར་ཐང་ཀ་ཉམས་གསོ་གིས་སྦེ་ཉམས་གསོ་ཞུ་ཡི་ལགས། ཏེ་བཞི་པ་ཚུ་ད་ཏེ་གཅིག་འདི་ད་ང་བཅས་ལྷ་ཁང་གི་མཐའ་འཁོར་འདི་ཏེ་དཀོན་གཉེར་ཁྱིམ་ཅིག་དང་དེ་ལས་གཏོར་བཞེངས་ཁང་ཅིག་འདུག་ལགས། ཏེ་ཨ་ནི་ང་བཅས་དཀོན་གཉེར་གྱི་ཁྱིམ་འདི་དང་གཏོར་ཁྱིམ་འདི་ཕྱི་ཁར་བཏོན་ད་ཡི་ལགས། རྡོ་ཤ་ནང་ལས་ཨེ་མ་གི་ཁྱིམ་ཏེ་འཆམ་འཆམ་ཡོད་མི་ཚུ་ག་ར་ཕྱིར་བཏོན་ཏེ་ལྷ་ཁང་གི་གདོང་ཁ་ལས་ཏེ་རྡོ་ཤ་ཡོངས་ཁྲི་ཆོད་སྦེ་ཨ་ནི་ཚུ་ག་ར་བཙུགས་གནང་ཡི་ཞུ་དོ་ལགས། དེ་ལས་མར་ལྷ་ཁང་མགོན་ཁང་གི་རྒྱ་གར་ལྷ་པ་ཧེ་མ་ནས་སྦེ་ཅ་ལ་ཏེ་ཧ་རོ་བཞག་སྦེ་ཨ་ནི་ཡོད་མི་འདི་ཚུ་ཏེ་ཨ་ནི་ག་ར་ཅ་ལ་ཨིནམ་ཚུ་བཏོན་ཞིནམ་ལས་སྦེ་ཏེ་དེ་ནང་ལུ་ག་ར་ཏེ་རྡོ་ཤ་མ་བཏུབ་བཏུབ་སྦེ་ཏེ་རྡོ་ལེབ་སྒྲིག་གནང་ཡི་ཞུ་དོ་ལགས། དེ་ལས་ང་བཅས་ཡར་ལྷ་རྫོང་བཀྲ་ཤིས་སྒང་དགོན་པ་ལུ་ཡར་གྱི་གློག་མེ་འདི་འབད་བ་ཅིན་རྫོང་ཁག་དང་སོ་སོའི་ལྷན་ཁག་མཉམ་རུབ་ཀྱི་ཐོག་ལས་སྦེ་ཡར་གྱི་གློག་མེ་འདི་ཨ་ནི་སྦེ་བཙུགས་གནང་ཡི་ཟེར་ཞུ་དོ་ལགས། དེ་ལས་ཐོག་གཉིས་པ་ནང་བཟུམ་ཅིག་འབད་བ་ཅིན་ཏེ་དེ་ནང་གི་རྣམ་པ་དེ་ལས་ཡར་ལས་མར་གྱི་ཏེ་ཐིང་བཞི་ཏེ་ཨ་ནི་ཚུ་ག་ར་ཏེ་ད་ཤིང་ཆ་མེདཔ་ཐལ། ཧེ་མ་སྤོས་ཀྱིས་ཟ་སྦེ་ཏེ་ལྟ་བུ་ཐལཝ་ཟ་ཨ་ནི་ལུས་མི་ཆ་ཁྱབ་འདི་ཏེ་དེ་ཚུ་ག་ར་ཏེ་ད་གསརཔ་སྦེ་ར་ཏེ་ཨ་ནི་སྦེ་བཟོ་གནང་ཡི་ཞུ་དོ་ལགས། ཏེ་ཐོག་གསུམ་པ་ནང་བཟུམ་ཅིག་འབད་རུང་ཐོག་གསུམ་པ་ནང་ལས་ཏེ་ཨ་ནི་སྦེ་ད་ཤིང་ཆ་འདི་ཚུ་ཏེ་ལྕམ་དེ་ལས་ཐིང་བཞི་ཨེ་ད་འདི་ཚུ་ག་ར་མེདཔ་འགྱོ་མི་མི་ཚུ་ཨ་ནི་ཚུ་ག་ར་ཏེ་གསརཔ་སྦེ་ཏེ་བཟོ་གནང་ཡི་ཞུ་དོ་ལགས། ནང་ཁོངས་ནང་ཤིང་ཆ་འདི་ཚུ་གསརཔ་སྦེ་བཟོ་སྟེ་འབད་རུང་ད་ད་རེས་ནངས་པ་ང་བཅས་ར་ཨ་ནི་མཇལ་བ་ཅིན་ དེ་ལས་ཏེ་ཞན་ཆ་ག་ནི་ཡང་མ་སོང་བཟུམ་སྦེ་ར་ཏེ་ཨེམ་པ་གི་སྔར་སྲོལ་ག་རྙིང་པའི་གི་ཏེ་ཨ་ནི་ལམ་ལུགས་ཨ་ནི་གུ་ཐོག་ཏུ་སྦེ་ར་ཏེ་ཚོན་གྱི་ཁ་དོག་ཨ་ནི་ཚུ་འབད་འབད་རུང་ཏེ་ཉམས་བཅོས་མ་རྐྱབ་བཟུམ་སྦེ་ར་ཏེ་མཐོང་སྦེ་ཏེ་ད་ཨ་ནི་ཚུ་ག་ར་ད་རེས་ནངས་པ་གི་ད་ཏེ་ཁྱད་ཆོས་ཀྱི་ཐོག་ལས་འབད་ཞིནམ་ལས་ཏེ་ཨ་ནི་སྦེ་ཏེ་མ་བཏུབ་སྦེ་མཛད་གནང་ཞུ་དོ་ལགས། ཏེ་ཕར་ད་ཨ་ནི་གནས་བརྟན་16གི་ལྷ་ཁང་ནང་བཟུམ་ཅིག་འབད་རུང་ཏེ་ཨ་ནཱ་ལས་ག་ར་ལྕམ་ཏེ་ཅིག་ཕིཊ་18དེ་རེ་ཨིན་པས་ལགས། ཏེ་ཨ་ནི་ཚུ་ག་ར་ད་སྤོས་ཀྱི་ས་མེདཔ་ཐལ་ཨ་ནི་ལུས་མི་འདི་ཚུ་ཏེ་འདི་ཚུ་ག་ར་ཏེ་གསརཔ་སྦེ་བཟོ། ཏེ་དེ་ནང་ལས་ཐེངས་བཞི་ཨེམ་ཏ་འདི་ཚུ་ཏེ་མཆོད་བཤམ་གྱི་ཡལ་བ་ཨ་ནི་སྦེ་མཆོད་བཤམ་སྤོས་ཀྱི་ས་ཨ་ནི་འབད་མི་འདི་ཚུ་ཏེ་མཆོད་ཁྲི་ཏེ་ཨ་ནི་ཚུ་ག་ར་ཏེ་ད་མ་བཏུབ་སྦེ་ར་ཏེ་ཨ་ནི་གསརཔ་བཟོ་གནང་ཡི་ལགས། ལྷ་ཁང་གི་གསེར་ཏོག་ཏེ་ཧེ་མ་ག་ཡོད་མི་འདི་ར་ཏེ་ཨ་ནི་ཚུ་ད་བཅོ་ཁ་མ་བཏུབ་བཏུབ་སྦེ་རྐྱབ་གནང་སྦེ་ཏེ་གསེར་འདི་ཚུ་སྒྲོན་ཏེ་གསེར་ཏོག་ཨ་ནི་སྦེ་ཏེ་བཀལ་གནང་ཡི་ཟེར་ཞུ་དོ་ལགས། ཨ་ནི་ཡུམ་རིན་པོ་ཆེ་མོ་ར་གིས་ར་ཨ་ནི་སྦེ་ཏེ་ག་ར་ཕྱག་ལེན་གནང་སྦེ་བཟོ་གནང་ཡི་ཟེར། ཏེ་ད་ལྟོ་གསེར་ཏོག་གི་ལོ་རྒྱུས་སླབ་དོ་ཅིག་ར་བཏང་མི་མེན་ལགས། ང་བཅས་ར་ནཱ་རྐྱངམ་ཅིག་མེན་པར་ཞིནམ་ལས་ཏེ་ཕར་སྤ་རོ་ལུ་ཏེ་གནམ་ལོ་2022ལུ་ཡང་ཏེ་ཕར་སྐྱིད་ཆུ་ཇོ་བོའི་གི་ཏེ་སྐུ་མདུན་གྱི་གསེར་ཏོག་འདི་ཏེ་ག་ར་གསེར་སྒྲོན་ཏེ་ཏེ་མ་བཏུབ་བཏུབ་སྦེ་ཏེ་ཡུམ་རིན་པོ་ཆེ་གིས་ཨ་ནི་སྦེ་ཏེ་མཛད་གནང་ནུག་ཞུ་དོ་ལགས། ཏེ་དེ་བཟུམ་སྦེ་དེ་ལས་གནམ་ལོ་དུས་ཅི་གནམ་ལོ་2023ལུ་སྤ་རོ་རྫོང་ནང་ལས་ཏེ་གསེར་ཏོག་ཁག་གཉིས་འབད་མི་ཅིག་གསར་སྒྲུབ་གནང་སྦེ་ཏེ་ཨ་ནི་སྦེ་ག་ར་མ་དངུལ་འདི་ཚུ་ག་ར་ཡུམ་རིན་པོ་ཆེ་མོ་ར་གིས་གནང་སྟེ་སྦེ་ཏེ་ཕར་སྤ་རོ་རྫོང་གི་གསེར་ཏོག་ཏེ་ཨ་ནི་སྦེ་བཀལ་གནང་ནུག་ཞུ་དོ་ལགས། ཏེ་དེ་ལས་ང་བཅས་ར་བཀྲ་ཤིས་སྒང་དགོན་པ་གི་ཏེ་གསེར་ཏོག་བཟུམ་ཅིག་འབད་རུང་དུས་ཅི་ཏེ་ཟླཝ་ལྔ་པའི་གི་ཏེ་སྤྲེལ་ཟླ་ཚེས་10དང་འཁྲིལ་སྦེ་རྡོ་རྗེ་སློབ་དཔོན་རིན་པོ་ཆེ་བྱོན་གནང་། ཏེ་སློབ་དཔོན་རིན་པོ་ཆེ་ཁ་ཐུག་ལས་དེ་ལས་ཏེ་མདོ་ལུགས་རབ་གནས་འདི་ཚུ་ག་ར་གནང་སྦེ་ཏེ་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་བསྒྲིགས་སྦེ་ཏེ་ང་བཅས་ར་ཆ་ཁྱབ་ལུ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་གསེར་ཏོག་རབ་གནས་མཛད་པའི་སྐབས་འདི་ལུ་ཡང་ཏེ་ཐུགས་ཀྱི་བརྩེ་བ་གིས་ཏེ་མ་ཕོག་པར་ཏེ་དགོན་པ་འདི་ནང་ལུ་ཞབས་ཀྱིས་བཅགས་ཏེ་སྦེ་ཏེ་ཡུམ་རིན་པོ་ཆེ་མོ་ར་བྱོན་གནངམ་མ་ཚད་ཏེ་སྲསམོ་བཞི་པདྨ་ལྷ་སྒྲོན་དང་དེ་ལས་ཨ་ཞེ་སྐལ་བཟང་ཏེ་གཞན་ཡང་སྐུ་འཁོར་འདི་ཚུ་ཏེ་དེ་སྦེ་བྱོན་གནང་སྦེ་ཏེ་ཁོང་གིས་གནམ་མེད་ས་མེད་ཏེ་ཐུགས་སྨོན་མ་བཏུབ་བཏུབ་སྦེ་གནང་། ཏེ་དེ་ཚེ་ཉིནམ་གཅིག་གི་ལས་རིམ་འདི་ཏེ་གནམ་མེད་ས་མེད་མ་བཏུབ་སྦེ་རྒྱས་པའི་བརྗོད་ཞུ་དོ་ལགས། ཏེ་ཡར་ལུ་ལས་འགུལ་འགོ་བཙུགསཔ་ད་ང་བཅས་ཟླཝ་18ཀྱི་དོན་ལུ་སྦེ་འགོ་བཙུགས་བཙུགསཔ་ཨིན་ལགས། ཏེ་ལས་འགུལ་འདི་འགོ་བཙུགསཔ་ཅིག་ར་ཏེ་ང་བཅས་ནད་ཡམས་ཀྱི་སྟབས་མ་བདེ་བར་ཏེ་ད་རེས་འབདཝ་ད་ཏེ་ལོ་གསུམ་དེ་ཅིག་ལང་སོ་ཡི་ལགས། ཏེ་ལོ་གསུམ་དེ་ཅིག་ཏེ་ནད་ཡམས་ནང་ལུ་སྟབས་བདེཝ་མ་བདེཝ་ཐོན་རུང་ཏེ་ལོ་གསུམ་ནང་ལུ་ཏེ་མཇུག་བསྡུ་སྦེ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཡོདཔ་ཅིག་ད་2023འབདཝ་ད་ལུ་ལོ་ངོ་གསུམ་དེ་ཅིག་གི་རིང་ལུ་མ་བཏུབ་བཏུབ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཟེར་ཞུ་ནི་ལགས། ཏེ་དེའི་སྐབས་འདི་ལུ་ཏེ་རུང་རུང་མ་གཞུང་ལས་དེ་ལས་ང་བཅས་ར་ད་རྫོང་ཁག་ཏེ་རྒེད་འོག་དེ་ལས་ང་བཅས་ར་ནཱ་སློབ་གྲྭ་ཁ་ཐུག་ལས་འབད་རུང་ཏེ་ག་ར་རབ་རུབ་བཏང་སྦེ་ཏེ་མ་འདི་ཏེ་ངོ་མ་འདི་ར་ཏེ་ཡུམ་རིན་པོ་ཆེ་གིས་འགོ་འདྲེན་མཛད་གནང་སྦེ་ཏེ་ད་ག་ར་ཏེ་མ་བཏུབ་བཏུབ་སྦེ་ཨ་ནི་གྲུབ་སོང་མི་འདི་ཏེ་ཡུམ་རིན་པོ་ཆེ་གི་བཀའ་དྲིན་ཨིན་ཟེར་ཞུ་དོ་ལགས། ཏེ་དེ་ལས་ང་བཅས་ར་དབྱིན་ཟླ་10པའི་གི་ཏེ་ཚེས་9་དེ་ལས་ཏེ་རང་ཟླ་8པའི་གི་25ལུ་དེ་ལས་ཏེ་ང་བཅས་ར་རབ་གནས་འདི་རྡོ་རྗེ་སློབ་དཔོན་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་སྦེ་ཏེ་དྲུག་པ་དང་ཚེ་དཔག་མེད་ཀྱི་ཏེ་གསུང་ཆོག་འདི་ཚུ་གནང་ཡི་ཟེར་ཞུ་ནི་ལགས། གཙུག་ལག་ཁང་འདི་ལ་རབ་ཏུ་གནས་པར་བྱ་ཡི། གང་སུ་ཡང་རུང་། ས་ཕྱོགས་འདི་ན་གནས་པའི་ལྷ་དང་ཀླུ་དང་ལྷ་མ་ཡིན་དང་གནོད་སྦྱིན་དང་སྲིན་པོ་དང་ཡི་དྭགས་དང་ཤ་ཟ་དང་འཇིགས་བྱེད་དང་འབྱུང་པོ་དང་ནམ་མཁའ་ལྡིང་དང་མིའམ་ཅི་དང་རིམ་པ་རྣམས། དེ་ལས་ད་བཀྲ་ཤིས་མངའ་གསོལ་གྱི་ཨ་ནི་ཁེབ་ད་ལུ་ཏེ་དེ་ལས་ཏེ་རྒྱལ་ཡུམ་རིན་པོ་ཆེ་ཐུགས་ཀྱི་བརྩེ་བ་གཟིགས་གནང་སྟེ་སྦེ་ཏེ་དེ་ནང་ལུ་ཏེ་ཡུམ་རིན་པོ་ཆེ་ཏེ་ཕྱག་ཕེབས། ཏེ་དེ་བཞིན་དུ་དེ་ལས་ཨ་ཞེ་བསོད་ནམས་ཆོས་སྒྲོན་ཏེ་དེ་ལས་ཨ་ཞེ་པདྨ་ལྷ་སྒྲོན་དེ་ལས་ཨ་ཞེ་སྐལ་བཟང་ཏེ་གཞན་ཡང་སྐུ་འཁོར་ཏེ་དེ་ལས་ང་བཅས་ར་གི་བླམ་ཆོསཔ་ཏེ་ཐད་ཁར་ལས་ཀྱི་ཏེ་མི་སེར་དེ་ལས་ད་ང་བཅས་ར་ནཱ་གི་རྒེད་འོག་རྫོང་ཁག་ཏེ་དེ་ཚུ་ག་ར་གི་མི་སེར་ཚུ་གཅིག་ཁར་འཛོམས་ཏེ་སྦེ་ཏེ་ཨ་ནི་རབ་གནས་ཀྱི་ཏེ་ལས་རིམ་འདི་དེ་སྦེ་བརྩི་སྲུང་ཞུ་ཞུ་ནི་འདི་གིས་ཏེ་གནམ་མེད་ས་མེད་ཏེ་ང་བཅས་ར་སྐལ་བ་བཟང་ཡི་ཟེར་ཞུ་ནི་ལགས། ཏེ་རབ་གནས་ཀྱི་སྐབས་འདི་ལུ་ཏེ་རྟགས་དང་རྟེན་འབྲེལ་འདི་ཚུ་ག་ར་མ་བཏུབ་བཏུབ་སྦེ་བྱུངམ་མ་ཚད་གནམ་གཤིས་གནས་སྟངས་འདི་ཚུ་ག་ཏེ་ལས་འབད་རུང་ཏེ་གནམ་མེད་ས་མེད་ག་ཅི་དེ་ཅིག་ཏེ་ཡ་མཚན་ཆེ་ཏོག་ཏོ་སྦེ་ཨ་ནི་སྦེ་འོངམ་འབད་ནི་འདི་གིས་ཏེ་ད་ང་བཅས་ཀྱིས་དེ་གི་ད་རྟེན་འབྲེལ་ལས་བརྟེན་ཏེ་སྦེ་ཏེ་ཡུམ་རིན་པོ་ཆེ་གི་མཛད་འཕྲིན་འདི་ཚུ་ཏེ་གོང་ནས་གོང་དུ་སྦེ་ཏེ་དེ་སྦེ་འཕེལ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཏེ་ང་བཅས་ཁ་ཐུག་ལས་ཨ་ནི་སྦེ་ཏེ་གཅིག་ཁར་སྦེ་འཛོམས་བཏབ་སོང་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། འགྲོ་བ་སེམས་ཅན་ཐམས་ཅད་ཀྱི་ཕྱག་བགྱིས་ཏེ། མཆོད་པའི་དོན་དུ་བྱུང་བའི་སྤྲུལ་པ་གསུང་གི་མཛད་པ་མངོན་སུམ་དུ་མཛད་པར་གྱུར་ཅིག། ལྷ་གང་གིས་སྤྲུལ་པ་དག་གིས། ཆོས་སྐྱོང་སྲུང་མ་རྣམས་ཀྱི་བཀྲ་ཤིས་ཤོག། ནོར་གྱི་དབང་ཕྱུག་རིན་ཆེན་གཏེར་བདག་གིས། གནོད་སྦྱིན་ནོར་ཤ་མ་མོ་ཀུན་གྱི་རྗེ། བྱང་ཆུབ་སྤྱོད་ཡུལ་རྒྱལ་པོ་བཟང་པོ་དང་། དངོས་གྲུབ་མཆོག་སྩོལ་རྣམ་པའི་བཀྲ་ཤིས་ཤོག། སྙིང་རྗེ། འཁོར་བ་ཇི་སྲིད་དུ་འགྲོ་བའི་དོན། ཁྱད་པར་ཅན་གྱི་འགྲོ་མགོན་ཏཱ་ལ་བླ་ཡོངས་ཀྱི་བདག་པོ་མི་དབང་རྒྱལ་ཡུམ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་ཕྱོགས་བཅུར་རྒྱས་པའི་སླད་དུ་ཡུངས་དཀར་གྱི་རྫས་ཕུལ་བ་ལ་བརྟེན་ནས་བཀྲ་ཤིས་པར་གྱུར། དེ་ལས་ང་བཅས་ར་ཡུམ་རིན་པོ་ཆེ་གིས་ཏེ་ང་བཅས་ར་ད་ནཱ་ནཱ་གི་དགོན་སྡེ་འདི་རྐྱངམ་ཅིག་མེན་པར་ཞིནམ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མཐའ་དབུས་མེད་པའི་གི་ཏེ་ཆོས་སྡེ་ཐེམ་ཐེ་ཁ་ལས་ཕར་ཏེ་མ་བཏུབ་བཏུབ་སྦེ་ཏེ་ད་ཕྱག་ལཱ་དེ་སྦེ་མཛད་གནང་མི་གི་ཏེ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་ང་བཅས་ར་ད་ཆོས་སྡེ་གི་ཁ་ཐུག་ལས་འབད་སྦེ་ཏེ་རྡོ་རྗེ་སློབ་དཔོན་རིན་པོ་ཆེ་གིས་ཏེ་ཡུམ་གྱི་སྐུ་གསུང་ཐུགས་ལུ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཇི་སྲིད་ནམ་གནས་ཀྱི་བར་དུ་ལུ་ཏེ་བཞུགས་ཚུགས་པའི་གི་ཏེ་རྟེན་འབྲེལ་ལུ་དམིགས་ཏེ་སྦེ་ཏེ་སྐུ་གསུང་ཐུགས་ཀྱི་མཎྜལ་འདི་ཚུ་ཡང་ཏེ་ཕུལ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུམ་རིན་པོ་ཆེ་གིས་ཏེ་ཕྱག་ལཱ་ཏེ་ནེ་མཛད་གནངམ་མ་ཚད་ཏེ་ལྷག་པར་དུ་ག་ད་ང་བཅས་ནཱ་ལཱ་འབད་མི་ཏེ་ད་ལགས་ང་ར་ལས་འགོ་བཙུགས་ཏེ་སྦེ་ནཱ་གི་ལྷ་ཁང་ཉམས་བཅོས་ནང་ལུ་ཏེ་འབྲེལ་གཏོགས་མེན་པར་ཡོད་རིགས་ཡོད་ཚད་ཏེ་རྒེད་འོག་རྫོང་ཁག་འདི་ཚུ་ག་ར་ལུ་དེ་ལས་ལས་བྱེད་པ་མི་མང་ཧེང་དེམ་ལུ་ཏེ་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ཏེ་མ་བཏུབ་བཏུབ་སྦེ་དེ་སྦེ་གནང་ཡི་ཞུ་དོ་ལགས། ཏེ་ངོ་མ་ར་ཨིན་པ་ཅིན་འདི་ད་དེ་བཟུམ་སྦེ་གསོལ་རས་འདི་ཏེ་ང་བཅས་ལུ་གནང་ནི་མེན་པར་ཞིནམ་ལས་ང་བཅས་རའི་ཁ་ཐུག་ལས་ཏེ་ག་དེ་དེ་སྦེ་སོ་སོ་ཏེ་ཕར་ཕྱག་ཞུ་ནི་གི་དེ་མེན་པས། ཨིན་ས་ཅི་རུང་ཡུམ་རིན་པོ་ཆེ་ཁ་ཐུག་ལས་ཏེ་ང་བཅས་ག་ར་ལུ་ཏེ་ད་གསོལ་རས་འདི་ཚུ་ཏེ་ཨ་ནི་མ་བཏུབ་བཏུབ་སྦེ་ཏེ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ང་ར་བཟུམ་ཅིག་འབད་རུང་ར་ཏེ་ལས་འགུལ་འདི་ནང་ལུ་ཏེ་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ནི་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ལོ་ངོ་གསུམ་དེ་ཅིག་གི་རིང་ལུ་ཏེ་ཨ་ནི་སྦེ་ཏེ་ལྷ་ཁང་འདི་ད་སྔར་སྲོལ་གྱི་ལམ་ལུགས་ག་ནི་མི་དགོ་པར་བཞག་སྟེ་སྦེ་མ་བཏུབ་བཏུབ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ག་ར་ཏེ་མ་བཏུབ་བཏུབ་སྦེ་ཨ་ནི་གྲུབ་སོང་མི་འདི་ཏེ་ཡུམ་རིན་པོ་ཆེ་གི་བཀའ་དྲིན་ཨིན་ཟེར་ཞུ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་ར་ཆ་ཁྱབ་ཀྱིས་ཏེ་དུས་ནམ་ར་འབད་རུང་ཏེ་ང་བཅས་ར་ཆོས་སྡེ་ཡོངས་ཀྱི་ཁ་ཐུག་ལས་ཏེ་ཡུམ་རིན་པོ་ཆེ་གི་སྐུ་གསུང་ཐུགས་ལུ་ཏེ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཡུན་རིང་དུ་གནས་བཅུག་ཟེར་གྱི་ཏེ་ང་བཅས་ར་ཁ་ཐུག་ལས་ད་ཁ་ཐུག་དགེ་སྦྱོང་ལས་འགོ་བཙུགས་ཏེ་ཏེ་དུས་ཆེན་འབུམ་སྡེ་ག་ཅི་ར་བཏང་སྟེ་སྦེ་འབད་རུང་ཏེ་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཏེ་མི་དབང་སྐུ་འཁོར་ལྷན་རྒྱས་ཏེ་དགེ་ལེགས་བར་གསུམ་ག་ར་ལུ་ཏེ་ཇི་སྲིད་ནམ་གནས་ཀྱི་བར་དུ་བསྟན་པ་འདི་ཏེ་ཡུན་རིང་དུ་གནས་བཅུག་ཟེར་སྨོན་ལམ་འདི་ཏེ་ང་བཅས་ར་ཆོས་སྡེ་ཁ་ཐུག་ལས་ཏེ་བཏབ་བཏབ་ས་ར་སྡོད་འོང་ཟེར་དེ་སྦེ་ཞུ་ནི་སྦེ་ཨིན་ལགས། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་ཚུ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་པ་འཛིན་པའི་སྐྱེས་ཆེན་དམ་པ་ཚུ་གི་སྐུ་ཚེ་ཞབས་པད་བརྟན་ནི་དང་ རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་13པ་འདི་རང་ཟླ་9པའི་ཚེས་12ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་དབང་རྒྱུན་བཤད་གྲྭའི་དབུ་འཛིན་མཁན་པོ་མཆོག་གི་དབུ་བཞུགས་ཐོག་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་ཅིག་གིས་ཚོགས་གནང་ནི་དང་རང་ཟླ་9པའི་ཚེས་15ལུ་དམིགས་བསལ་རྡོར་གླིང་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་རྡོར་གླིང་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཞིང་སྒྲུབ་ནང་བྱོན་ནི་ཐུགས་འདོད་ཡོད་མི་ཚུ་ཚེས་11གི་ཕྱི་རུ་དང་ཡང་ཅིན་ཚེས་12ཀྱི་དྲོ་པ་ཆུ་ཚོད་7ལུ་ལྷོདཔ་སྦེ་བྱོན་གནང་ཟེར་ཞིང་སྒྲུབ་གཙོ་བོ་ཡོངས་ཀྱིས་ཞུ་བ་འབདཝ་ཨིནམ་མ་ཚད་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་ཡང་ཅིན་བླམ་རྡོ་རྗེ་དང་གཅིག་ཁར་17696590དང་17817629ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། ལགས་སྦེ། གཞུང་ཡོདཔ་ནང་ལུ་མི་རྩ་གི་ཁྱོད་བཟུམ་སྦེ་ཡོད་པོ། ང་ནཱ་ལུ་གློག་མེ་གི་ཀཝ་བཏབ་མེན་པར་ཏེ་ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོཝ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གི་བལྟ་མི་དགོ་པོ། དོན་ཆེ་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་པོ་ཏེ། ཤིང་ཡང་མགུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་དེ་བས། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་འདུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་ལགས་སྦེ། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ནཱ་ཚེ་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་ལགས་སྦེ། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་དེ་དེ་ཨིན་ན་དེ་མི་ཤེས་པས། ཨིན་རུང་ང་གིས་ཁྱོད་ལུ་ཕར་ཚུར་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཨི་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། བལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, I'm Chuni Zuk Selden with the news in English in the headlines. No postal ballot facilitation booths in upcoming NA elections, despite public demand. 27 individuals test positive for drugs in Thimphu. And Bhutan earns group stage berth in AFC Asian Cup 2027 qualifiers after Hong Kong China win. Unlike the 2018 National Assembly elections, there will be no postal ballot facilitation booth in the upcoming National Assembly elections. However, voters say providing facilitation booths would encourage more voters to come and exercise their franchise. Facilitation booths were also provided in the 2021 local government elections to all voters across the country to minimize the transmission of the COVID-19 pandemic. Having a postal ballot facilitation booth means a voter need not have to take the trouble to visit the constituencies to vote. However, according to the Postal Ballots Rules and Regulations of Kingdom of Bhutan 2018, postal ballots are eligible only to diplomats and persons working in the embassies of the Kingdom of Bhutan, persons residing outside Bhutan for the performance of a special government duty, members of the armed forces, and civil servants. Spouses or dependents residing with individuals in these job categories are also eligible for postal ballot. Moreover, students and trainees and other group of voters as specified by the Commission in consultation with the government are also entitled to postal ballot services. In 2021 local government elections, when postal ballot facilitation booth service was provided to all voters across the country, voter turnout saw a drastic improvement, with over 68% of registered voters having come to cast their votes. The 2016 local government elections saw 58.5% voter turnout. With over 126,300 postal votes, the 2016 local government elections also saw the highest number of postal voters across all elections. People are now calling for the Election Commission to extend the postal ballot facilitation booth service as in the 2021 local government elections. དགེ་ལེགས་ཕུག་བཟུམ་ཅིག་ལུ་ཆ་བཞག་པ་ཅིན་ཏེ་རྫོང་ཁག་20གི་མི་སེར་ག་ཡང་ནཱ་ལས་མར་འདུག་ལགས། ཏེ་ཨ་ནི་ཚུ་གིས་ག་དེ་སྦེ་བཅའ་མར་ཅིག་གཏོགས་ཚུགས་ག། I am doubtful if people from various districts settled in Gelephu will be able to participate in the upcoming elections. From a financial perspective, providing facilitation booths may pose an additional burden to the government. However, if we want to strengthen our democratic system, then it is important to make voting more accessible and convenient. So, in my opinion, providing postal ballot facilitation booths will significantly improve voter participation. ག་ནི་འབད་རུང་སྟབས་བདེ་ཏོག་ཏོ་ཏེ་ལོ་གཅིག་བ་ལོ་གཅིག་ཏེ་སྟབས་བདེ་ཏོག་ཏོ་བཟོ་དགོཔ་འདི་ཏེ་ང་གིས་འབད་བ་ཅིན་ཏེ་ཁག་ཆེ། छैन भन्दाखेरि चाहिँ अलिकति हामीलाई नराम्रो लागिरहेको छ, किनभने अब पोस्टल ब्यालेट मात्रै हुँदाखेरि त अब अलिक त्यो It is inconvenient when there are no facilitation booths for people residing in remote areas and the elderly. If we have access to facilitation booths, we would be able to fill our ballots and cast our votes more easily. Moreover, only a certain section of the voters are entitled to postal ballots, whereas we aren't. Postal ब्यालेटमा चाहिँ अब जस्तो अब पढ्ने सिलेबस सर्भेले मात्रै उनीहरूले मौका पाउने रहेछ, हामीले चाहिँ अब भोट लगाउने मौका नपाउनु रहेछ। अन्त ཏེ་ང་བཅས་ར་གི་བོཊ་བཙུགས་དགོ་མི་གི་མི་ངོམ་འདི་ག་དེམ་ཅིག་ག། ཏེ་ཨ་ནི་ག་ར་ཏེ་རང་རང་སོ་སོ་གིས་ཏེ་འགྲོ་སོང་བཏང་མ་དགོ་པར་ཉིནམ་གཅིག་དང་གཉིས་ཀྱི་ཏེ་ད་ནཱ་Similar to previous LG elections, allowing people to vote from where they live would be very convenient. This would help those who cannot reach their assigned polling stations due to financial and work-related issues and reduce the risk of accidents during travel, which has been a problem during elections through my observation. ཏེ་ཚེ་ལས་འདས་པའི་ཏེ་ལ་ལུ་ཏེ་དབང་པོ་གོང་བ་ལུ་ཐོ་ཕོག་ཨ་ནི་བཟུམ་ཏེ་ལེ་ཤ་ཅིག་ར་ད་རིས་ཚུན་ཚོད་ཏེ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་བོ་ཊིང་གི་ཊེམ་ནང་ལུ་འགྱོ་བའི་གི་སྐབས་ལུ་ཡང་ཨ་ནི་བཟུམ་ལེ་ཤ་ཅིག་ར་མཇལ་ཡི་ལགས། According to the ECB, facilitation booths were initiated in 2018 to facilitate the registered postal voters and reduce the incidence of postal ballot rejection. Moreover, the Commission said it had to set up facilitation booths during the 2021 local government elections to check the transmission of the COVID-19 pandemic. However, the Commission said it cannot provide the service in the upcoming National Assembly elections. Whatever is within the law, such as providing postal ballots and making polling stations wherever necessary. It happens once in 5 years, all these things. So more than that, I think ECB at the moment, we are doing whatever is possible within our means, and we hope we are doing enough for our people to come to fulfill their fundamental rights and duties la. Meanwhile, postal ballot registration for the upcoming election will end on Friday. There will be 810 polling stations set up across the country for the upcoming elections. Kinzang Lhaden, BBS News. 27 individuals, including two women, tested positive for drugs during a checking conducted at the Olakha workshop and Changsamtho Highway in Thimphu today. Seven individuals are from the workshop area, while the remaining individuals tested positive during the highway checking. They are aged between 18 to 37 years. Although seven of them were found carrying drugs, they were not arrested since the quantities did not exceed the permissible amount. According to the Thimphu Drug Division, they conducted the tests in workshops since substances are often sold in such places. Over 400 individuals were tested in the two areas today. All 27 individuals will be sent for counseling and treatment. A man in his early 30s passed away last Thursday at the Jigme Dorji Wangchuck National Referral Hospital after suffering major internal injury in a football match in Paro. The match was played earlier this month. According to sources, the deceased was playing as a goalkeeper in the match and clashed with the opposition team's striker during the match. He was then referred to the National Referral Hospital from the Paro District Hospital. He was working as a support staff of the Paro College of Education. To enhance the working relationship between experts from different institutions and the media, a seminar to discuss climate change ideas was held in Paro last week. The seminar, organized by the Bhutan Media Foundation, discussed how climate change is impacting the livelihoods of people in rural communities. Eight journalists who received the Bhutan Media Foundation's Climate Change Reporting Grant presented their stories during the seminar. Stories about mountains, the melting of glaciers, and their ripple effects on the emergence of pests and diseases, sustainable land management, and smart agriculture were presented during the seminar. There is little interface between the media and experts in the fields. So this seminar has successfully brought together the two groups of professionals, the media professionals and experts in the field, and build the first of its kind collaboration between the two. Experts from academia, civil society, the UN, the National Center for Hydrology and Meteorology, Bhutan Trust Fund, Bhutan Ecological Society, and Bhutan for Life shared their insights about climate change. Many stories covered today in the seminar are mostly in agriculture, starting from climate smart agriculture, sustainable land management. These are very technical jargons, I would say. And the media people have come, no, are putting their effort to understand and share these stories to the common people, which academician, we cannot do it. Nomadism is something which lacks attention from the media and from the public, and that's exactly why, being a mountain girl, being a trekker, having seen the first-hand impacts of climate change on the nomads, I thought I'll take this opportunity and pitch the idea. Climate change experts at the seminar say capacity building of media personnel in the field of climate change is crucial. They are the voices, no, who conveys the information to the common people, which as an academician is very difficult because we have our own, what do you call, restriction, limitation. So our research papers are only meant for certain section of the population, and many people, laymen, cannot derive the inferences what we are trying to convey. The Bhutan Media Foundation plans to continue similar capacity building and information sharing programs for journalists and experts. This seminar is part of the Bhutan Media Foundation's project titled Building the Capacity of Bhutanese Media on Climate Change Reporting, supported by GEF Small Grants Program and the UNDP Bhutan. For Namgay Wangchuk in Paro, this is Sherab Dorji, BBS News. In Samtse, the rabies outbreak at Danchukha Gewog's Pungta village is now under control. The outbreak was first reported last Wednesday when a rabid dog bit a 37-year-old man from Sertena village in Haa. The man has returned to his village and is following the necessary vaccination procedures. The rabid dog also attacked a calf and four other dogs in Pungta. The four dogs, which showed signs of rabies infection, were put down by livestock officials. The calf, on the other hand, is in a stable condition and is following vaccination procedures. While the source of infection remains unknown, livestock officials suspect it may have been transmitted by cattle herders from Chukha who were in Haa. Mass rabies vaccination for pet dogs will start tomorrow in Bhumthang. This is the second rabies outbreak in Samtse this year. The first was a case reported in Ugyen Tse Gewog in August. The issue of poor road conditions in the country has been a recurring topic for discussion. Sometimes it is the pothole-filled roads, and on other occasions, it is the lack of proper drainage systems. To help address these issues, experts from Switzerland trained some 40 youths at the Jigme Wangchuck Power Training Institute in Sarpang. The training on road construction and blacktopping works ended on Monday. The experts from Walo, a Swiss company, trained the trainees from Jigme Wangchuck Power Training Institute and employees of private construction companies. The trainees were taught to build drainage system and to create a proper edge along the drain. The drains with proper edges, according to the Walo experts, protect the blacktopping from getting damaged. Once both drain and edge are complete, only then the road is blacktopped. The Walo experts say Bhutanese roads are often damaged by rainwater, primarily due to the lack of a proper drainage system. Some of the roads, they are damaged by heavy rainfall, monsoon rains and everything. We discovered this also on our previous projects, and so we decided to focus this time on road construction, especially on how to handle water, how to build a drainage system which should last even during heavy rainfall and monsoon season. The participants were also introduced to road design, material selection and testing, and blacktopping techniques. They were also taught equipment operation, quality control and quality assurance. ད་ལྟོ་ནཱ་ཨ་ནི་བཟུམ་སྦེ་དངོས་སུ་སྦེ་འོང་སྦེ་ཨ་ནི་བཟུམ་སྦེ་འབདཝ་ད་ལུ་འདི་མ་འདྲཝ་ལེ་ཤ་མཐོང་མས། When we physically come here and carry out practical work, we learn about variety of items, including equipment. I did not have the opportunity to carry out blacktopping works before, but here I experience it firsthand. When it comes to practical work, there is a step-by-step process. འགོ་དང་པ་ག་ཅི་བླུག་དགོཔ་ཨིན་ན་གཉིས་པ་ག་ཅི་འབད་དགོཔ་ཨིན་ན་གསུམ་པ་ག་ཅི་འབད་དགོཔ་ཨིན་ན་ཨ་ནི་སྦེ་འབད་འབད་འབད་འདུག་པ་ལགས། The program was initiated with funding from the Skills Development Program of the Ministry of Education and Skills Development. It is part of the Bhutan Swiss Vocational Technical Education Exchange Program. For Karma Wangdi in Sarpang, Phupkhe, BBS News. For the very first time, residents of Pema Gatshel witnessed their district's biggest annual festival, the Dzongkhag Tshechu, in the newly built dzong at Denchi. The Druk Migyur Dechen Dzong not only provided greater comfort for devotees, but also attracted double the number of spectators this year. The courtyard of the newly constructed Pema Gatshel Dzong was filled with excitement as spectators eagerly gathered for the festival. With the spaciousness of the new dzong, many people from rural pockets of Yurung and Chimmong Gewogs were also able to witness the festival after a long hiatus. In the past, people in far-flung villages were not able to attend the festival when it was held in the old dzong due to longer distance. The old Pema Gatshel Dzong is located more than 20 kilometers away from the new dzong in Denchi. With the completion of the dzong, the Tshechu is being held here for the first time. This will contribute to the preservation and conservation efforts of our culture. In the past, the courtyard of the old dzong was not as comfortable. Now, the spacious and comfortable courtyard of the new dzong has made us feel welcome and at ease. Officials said the increased public participation this year is a sign to attract an even larger crowd in the future. The three-day Pema Gatshel Tshechu was instituted in 1984. Meanwhile, the new dzong now hosts the district administration since March this year. The architecture of the new dzong is a blend of traditional Bhutanese design with modern aesthetics. Intricate woodwork, vibrant murals, and spacious courtyards add to the magnificent structure. The dzong, built at a cost of 610 million ngultrum over a period of around 11 years, was consecrated in September this year. For Thinley Dorji in Pema Gatshel, Sonam Yuden for BBS News. Despite exiting the World Cup 2026 qualifiers after a 4-2 defeat against Hong Kong, China recently, the Bhutan men's football team has secured a group stage spot for the AFC Asia Cup 2027 qualifiers. This is after the team defeated Hong Kong, China 2-0 at the Changlimithang National Stadium and emerged as the best losing team during the recent World Cup preliminary qualifiers. Despite the 4-2 aggregate loss to Hong Kong, China, the Bhutanese team has directly advanced to the third round of AFC Asian Cup qualifiers without the need to engage in the playoff round. In the preliminary round of the World Cup qualifiers, Bhutan managed to get 3 points and emerged as the best losing team, while the Maldives, Laos, Cambodia, Sri Lanka, and Macau secured 1 point each. On the contrary, Guam, Mongolia, Timor-Leste, and Brunei could not secure a point. The nine teams will now have to participate in the playoffs to secure a spot in the third round of the Asian Cup qualifiers. The playoff for the 2027 Asian Cup qualifiers will be held in Saudi Arabia next year. The third round, where Bhutan enters, will begin in March 2025. The Bhutan Football Federation says it does not know yet in which group Bhutan will be placed. The federation is looking to make changes to the squad and in the coaching department to improve the team's performance. Since we have 1 year to decide our current squad or maybe recruit our new players or maybe new technical coaches, so we have to decide. But definitely we are looking at the options and to improve our squad stronger so that we are well prepared for the Asia Cup third round. In the third round, 36 teams will be divided into nine groups, each comprising four teams. They will compete in double robin format, where each team will play the other three teams home and away. From the group stage, 18 group winners and runners-up and six strongest losing teams will qualify for the 2027 Asian Cup in Saudi Arabia. For Karma Wangdi, this is Sherab Dorji, BBS News. In the ongoing Asian Para Games in China, Bhutanese para archer Pema Riksel lost by 4 sets to 6 against his Indian opponent yesterday in the men's individual recurve open elimination round. He ranked 20th out of 32 para archers during the qualifying round on Monday. With this, three out of the four para athletes taking part in the games have been eliminated. Chimi Dema, the only remaining Bhutanese athlete in the competition, will take part in shot put on Friday. Despite the loss, Pema Riksel said the experience has been enriching and he is looking forward to improving his performances in upcoming tournaments. ད་རེས་ཀྱི་འདི་ང་ལེགས་ཤོམ་སྦེ་ར་བཅའ་མར་གཏོགས་སོ་ཅི་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ཏེ་ཧེ་མ་གི་ནང་ I have been able to perform well this time as compared to my performance in the 2018 Asian Para Games. This is because in 2018 I was a beginner and I barely had any experience. So, keeping that in mind, I trained well and my performance improved this time. But luck was not on my side and I could not achieve what I expected to. Here on, I'll focus on what went wrong in this tournament and train harder. I'm hoping to do well in the future. དེ་བ་དྲག་སྦེ་ཏེ་བཏང་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། A reminder of the headlines now. No postal ballot facilitation booths in upcoming NA elections despite public demand. 27 individuals test positive for drugs in Thimphu. And Bhutan earns group stage berth in AFC Asian Cup 2027 qualifiers after Hong Kong China win. In the weather forecast from the National Center for Hydrology and Meteorology, partly cloudy weather is expected over the country with light rain, likely in isolated places over southwestern and northern parts of the country in the next 2 days. And on Saturday, partly cloudy weather is expected over the country. That is all from the newsroom. For more details and updates, visit pbs.bt and our social media pages. Thank you for watching. Take care and goodbye. The Embassy of Japan announces the Japan Week in Bhutan 2023. All are invited to the main event on 28th of October 2023 from 3 p.m. at the Clock Tower in Thimphu. Japan booths will open from 10 a.m. to 6 p.m. Do visit and enjoy. The Bhutan Lottery Limited informs about the Trip-Up Special Bumper 2023. The prizes are: first prize, Ngultrum 3 million, second prize, Ngultrum 1 million, and third prize, Ngultrum 0.5 million, and other cash prizes to be won. Grab your tickets now at Ngultrum 300 per ticket. Tickets are available from BLLS's lottery agent and sellers. Watch the live draw on BBS 2 from 7 p.m. onwards on 27th of October 2023. Additional giveaway for the Trip-Up Special Bumper 2023 includes 10 numbers of Samsung Galaxy A34 5G. To participate, buy any tickets for Trip-Up Special Bumper and winners will be selected at the end of the main draw event. Please call 05253091 or 2025 for tickets inquiry. Welcome to the future of banking with Bank of Bhutan's internet banking service. Embracing the digital revolution, the Bank of Bhutan brings you unparalleled convenience and control over your finances. Their secure internet banking platform empowers you to manage your money effortlessly, breaking free from the constraints of traditional banking hours. Now, your bank is always at your fingertips, allowing you to access your accounts and conduct transactions anytime, anywhere. Experience the freedom of seamless financial management with Bank of Bhutan's internet banking. For more information or to sign up for Bank of Bhutan's internet banking service, please log on to www.bob.bt or drop by your nearest branch office. Experience the freedom of managing your finances anytime, anywhere. The State Mining Corporation Limited announces vacancy for one assistant manager. Interested applicants fulfilling the required criteria may apply along with all relevant documents to HR Corporate Service Department within 3rd of November 2023. For more details, please call 05365886 or you may log on to www.smcl.bt. The Amankora Bhutan Resorts Private Limited announces vacancy for the post of one human resource manager. Interested Bhutanese citizens having bachelor's degree with minimum of 3 years experiences as human resources manager or similar role in a luxury service environment and fulfilling other set eligibility criteria may submit your applications along with the duly filled Amankora application form and other relevant documents to HR department within 30th of October 2023. The form can be collected from HRD Amankora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. Homemade toys, make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and good evening to all our viewers. I'm Sherab Dorji, and today we have a special guest with us, our Health Minister, Dechen Ongmo. The minister is here with us to discuss the Comprehensive Mother and Child Health Program, a crucial initiative of the health and well-being of mothers and children across the country. The minister will provide us insights into the program, its objectives, the potential impact. Your Excellency, welcome to this program. The first question, Your Excellency, I want to delve into is, this has been long time coming. We've been talking it since the government came in power in 2018, and then there were talks about if it is coming. It started off as allowance, talks of allowance. Then the pandemic came in. Then we had pushback towards this program. Then towards the beginning of this year, towards the first part of the year, we had the finance minister telling that the program will be rolled out in July. That didn't happen. And now, towards the end of the government's term, I have to put it out there, the program is now finally being launched. It was launched on October 14th for those of who did not watch the launch of the program. So, was this program being rushed to meet the government's end of term la? I like that question. Thank you, Sherab, for giving us the opportunity to clarify, but more importantly, passionately discuss this program that is very close to my heart. I think if we look at the program itself, and now if you compare it to the pledge, although you are not saying it, but I'm going to put it out there and say it was a political pledge. Yes. The political pledge was to give some form of allowances to pregnant mother. Yes. It doesn't define the amount, it doesn't define when and how, it doesn't define the rationale behind. So if it was purely political and to tick off that pledge, we could have given few hundreds and we could have said, "Here, our pledge is finished," you know. But then when we actually formed the government, we realized and saw this as a golden opportunity to reaffirm our commitment to mother and child in the country. Yes. We realized there were significant gap in the services being provided to mother and child. So then we said, okay, let's actually work on improving these services. So from in programming, we say demand and supply side. Yes. So when we look at, say, the demand side of the program, such as training, availability of ultrasound, ICTG machines, all that, were also very limited. Then we look at the demand side and the conditional cash transfer, the cash we are giving is a small component of the demand side programming. But more importantly, the awareness and the knowledge on how to take care of your baby, how to take care of a pregnant mother, that was also missing. Then we said, okay, this program actually can be put together as a comprehensive package of services for women and children. And that is why in 2020, we came out with the policy for accelerating mother and child well-being, because that was very important. So in 2020, we came up with the policy and then we started working on it. So just now, only the conditional cash transfer and the micronutrients are being launched, but overall, I think there were a lot of programs that were being rolled out even during COVID as well. Yes. Before we go into the details of the program, let's put it out there la. What's the amount? So, through the tenure of the 1,000 Golden Days, the eligible women would get 49,500. Yes. And then these are broken down into tranches of 1,500. Yes, yes. So for our viewers who do not know what is the 1,000 Golden Days, it is right from the conception of the baby until the child attains the age of 2. So that's the 1,000 Golden Days. So, Your Excellency, the last time when you covered the story, it doesn't really provide specifics into how the program will be implemented la. And then it would be helpful actually to know the health services that the mother and children will be, the baby will be provided, and the other interventions that will be provided as part of the program, apart from the 1,500 monthly and the 49,000 overall you mentioned la. Yes, yes, thank you, thank you. I think if we look at our data, so let's go to ANC, antenatal care. And antenatal visits, WHO recommends eight visits. Yes. So there has to be a eight visit you come to the health clinic to check how the fetus is growing, right? But in case of Bhutan, there's barely 27% of the pregnant mother visits hospital eight times. Yes. So there's a huge gap, you know. Not even 50%, only 27% makes it to the eight visit. Then now the second one we look at it is preconception planning. You know, that is almost non-existent. So most of the pregnancies are unplanned. So which means we do what we call the first booking. The first booking happens in the first or second trimester. Yes. So by the time the fetus is already 2 or 3 months. Yes. So that means we miss this opportunity for taking, say, folic acid supplements, you know. And then if you look at institutional delivery, babies being delivered in the hospital. So that too is not 100%. Yes. So we do have cases where deliveries are happening at home. Yes. And then when the baby is born, then we look at, we generally take the weight and the height of the baby. So there are no disability screening that are being put in place to identify any kind of cognitive and physical disability. So then we can intervene. You know, I, as a mother of a disabled child, I know that the early intervention is so important. And there are scientific evidences that shows that early interventions with the child with both with cognitive and physical disability has the highest outcome if you intervene early. Yes. So we are able to provide services then and there. For example, if a baby cannot hear, we can do cochlear implant. Yes. The outcome is far more better than doing a cochlear implant when the baby is a child. visual impairments, physical disability through physical therapy, you know. So those are the things that. Yes. The other one, the preconception is, as of before the launch of the program, the focus is on basically anemia of the mother. So you take the blood and then you measure your hemoglobin and see how the mother is doing. Today, the mother gets a thorough checkup so that her well-being. Now, what we are saying is she is important. First and foremost, the mother is important. Yes. The mother must be in a good health to have a happy and a healthy pregnancy. Yes. So that journey that she will go through is much more meaningful. Yes, yes. Now, since the program has been launched, it is out there. Let's talk about the implementation modality la. How is the Health Ministry planning to implement? What would be the first step, then second, and when in these steps, where would the mother come in la? Yes, yes. So just now, what we have done is we have an app that is being developed, and it's actually developed, and it's called the Mother and Child Tracking System. So the idea is the approximately 11,000 mothers annually are tracked through this system, whereby every mother, wherever they are, they are tracked through this program. So the first phase of this tracking is we already have few mothers already on the tracking system, right? Now what we are doing is, because we are putting in the conditional cash transfer into this system, we are also having the local government validate the information. Yes. So Ministry of Health sitting here in Thimphu will not be able to validate who is eligible and who is not eligible. So that, once we give the criteria, the local government will then do the eligibility assessment and then send us the information. So as we roll out, we are at that stage where we are collecting the name list of all the pregnant mothers. And once we have that name, then the conditional cash transfer basically happens automatically. So we are working with the Bhutan Bank, Bank of Bhutan, to facilitate this transaction. So once the mother registers with us, then she will have to get a bank account, right? Yes. And if she already has a bank account, then that is easy. But if she doesn't have a bank account, then we will facilitate a bank account for her. And then every time she visits and makes these visits to the hospital, the money will be automatically disbursed into her account. Yes la. You kept mentioning about conditional cash transfers. Yes. So, which goes out to say that the money is not really be given without any conditions. There are conditions and there are set criterias as to who will receive those money. So maybe if you could briefly talk about the conditions that the mothers need to fulfill if they want to keep receiving the 1500 ngultrum we talked about. Yes, yes, thank you. Again, the condition is they need not do anything for us. Yes. They are doing it for themselves. So mothers must realize that the visit that they are making to the clinic to see how the baby is doing is for the benefit of both the mother and the unborn child. Yes. So these are the conditions. So, for example, the mothers would have to make eight ANC visits, antenatal visits, yes, ma'am, during which we keep track of how the mother is eating, what is her deficiencies, how is her health, yes, and then how the fetus is growing, you know. So the eight ANC visits are for these, for us to understand. We also want to understand that mother is mentally okay. Yes, she's mentally happy. Yes. You know, that she has no other issues. We also go through the domestic violence screening tool. Yes. So make sure that she's in a safe place and she's happy, yes, and healthy. I think this calls for the health centers needing counseling services as well. Yes. So how is the program looking at that? So MCH generally, so Bhutan, for the mental health counseling, all our health workers will be trained, and they are trained on mental health counseling. ལགས་སོ། So when they come for an ANC visits, the nurses, MCH nurses are all trained on counseling them to identify postpartum depression, anxiety, you know, violence. So there are, if you look at the handbook, there are specific questions that are extracted from internationally accepted tools. ལགས་སོ། And these tools are contextualized to Bhutan to be able to identify, quickly identify any issues. ལགས་སོ། And if the health worker comes across certain issues, then there is an algorithm that they follow. Then they have to, you know, refer the patient to a higher center where we have clinical counselors. ལགས་སོ། You know. Talking about having to ensure that the eight visits are made during the ANC period, how about in places where the health centers are quite far away? Just yesterday we had a story from Tazing Gewog in Samtse, wherein people had to walk for more than an hour, travel more than an hour to reach to the nearest health clinic. And they were asking for a sub-post in their village, but there's no possibility for that, going by the existing intervention plans that the health ministry has. So any plans within the program wherein the health care services can be taken to far-flung places? So for far-flung places, even if they are not qualified, now just a short clarification on that. One of the criteria is pregnant women. Yes. If there are pregnant women, but their household size is very small in that community, we do make an exception for sub-post. Yes. I think the people must understand that. Yes, yes. Second, the conditional cash transfer is for that, that, you know, that mother will make that effort to come. Yes. You know, to avail services. Yes, yes. So that's the reason why these conditional cash transfers are provided. Yes. Because sometimes when we talk to the mothers, they say, "Oh, we just went to the hospital, you know, a month ago. Now we don't want to go because we have other priority work," you know. Yes, so, yes. So that is where we are supplementing, yes, the income. I'm sure now the question might be the mothers, for expecting mothers or mothers out there, if they are eligible or not. We have come to know that women belonging to the bottom of the well-being distribution are considered eligible. So maybe if you could shed some clarity on what the well-being distribution is, la. So basically, the well-being distribution looks at multiple indicators. Socioeconomic indicators, food poverty indicators. So composite of that is the well-being indicator. Yes. Now, if they are below that poverty, then they become eligible for it. So pretty much for now, if you talk about exclusion criteria, it's easier because the exclusion criteria is basically people who get 6 months maternity leave, yes, paid maternity leave, they are excluded from this. People who pay PIT, they are excluded from it. So there's only two exclusion criteria. So these are the two exclusion criteria, right? Now the rest all are eligible based on the assessment, yes, right? And then because we can't, it cannot be again a fixed system. Because today, say for example, I'm fairly well, right? But then tomorrow, because of some economic crisis, I go into this, then I become eligible. So we are designing a system which is also fairly dynamic, being able to adapt to changes. So that's why this accountability to the local governments is very important. Because ministry from the headquarters will not be able to monitor. Yes, so in the dzongkhag, in the gewogs, in the villages where health worker and the local government, they sit together and say, "Oh, here's a lady who, you know, suddenly lost everything in a fire, and now she's eligible," and we can enroll them. So it's not like we do an annual enrollment and then we stop. So it's a very dynamic process. As things evolve, the enrollment will continue. ལགས་ལགས་ལགས་ལགས། So that's good to know, because our economic situation can change anytime, la. Yes. When it comes to timeline, la, how long? I mean, it's a policy, a government policy. It might change. So In that context, the sustainability of the program, how is the Ministry of Health looking at that, la? Yes, first and foremost, I hope it will not change, yes, regardless of which government comes into power, because this is a program that is evidence-based. This is a program that is being scientifically analyzed and assessed. This is a program that will ensure that the future of Bhutan, our children, will have a happy childhood. Yes, yes. You know, that our pregnant mothers will have a happy pregnancy journey and a healthy pregnancy journey. So I really hope that this will not change. Second question on the sustainability itself, it's something that we as Bhutan must take pride in being able to support this program. Yes, sir. Because for, as I mentioned earlier, these are investments, human capital investment for the future of this country. So I think there is at least a lot of pride from our side to be able to roll this out. Yes, la. So, in our last report, we talked about how the Human Capital Index 2022, despite deaths among infants and young children in the country declining, a child born in Bhutan today will only be 48% productive compared to children who received complete education and full healthcare. I'm sure the program aims to up this number, la. Yes. So, just talking about the key metrics and goals of this program. So, I thought if you can mention about the targets that the program looks to achieve in terms of reductions in child and maternal mortality rates and other, yes, la, in terms of that. Yes. So the first and foremost is, if you look at the process target, we want to look at uptake of eight ANC visits, right? From 27% at the moment to at least 90% uptake. Now, I say this 90% because this is not only, we are not only banking on the conditional cash transfer. Like I said, conditional cash transfer is a small element. So, for example, if I'm a pregnant mother, I miss my ANC visit, I'm going to get a call from my home health facility, wherever I'm living, and ask me why you are not coming. What is the problem? Right? So we are going to touch every pregnant mothers, right? So that's one outcome that we will immediately achieve. Second, what we are looking at is almost 100% institutional delivery. We want every pregnant mother to deliver the baby in an institution, in health facility. Have a safe and a healthy pregnancy. Sorry. Can I get some water? While the program also looks at investments in human capital, it looks at empowering women financially. So, maybe when you talk about the conditional cash transfer, Lamje, access to the interventions and services that you mentioned about, it's quite important. We talked about it earlier as well. So, how will the stakeholders, we're talking about, you mentioned about how the local governments will be involved as well. So how will the stakeholders be playing a role in this program, la, in ensuring that this program is implemented and meets its intended target, la? Yes, yes, thank you. Sorry for that cough. The other one is, I would also like to mention something here. One is also really continuing postnatal care, which is very, very poor at the moment. Yes. Moment we finished, mothers bring their child for immunization. After that, there's nothing, you know. So we want to take care of mothers during the postnatal period as well. So there is a four postnatal visits that they must make. And then going backward, you also have preconception. So we want couples to get preconception counseling. Yes. And then there's also disability screening of the child. So from day one, if you look at the revised mother and child handbook, that clearly lays out what the screening tools for every 3 months of the baby's life. Yes, yes. On the outcome itself, eventually, I think reduce in maternal mortality will be one indicator that we are looking at. Infant mortality, significant improvement in the cognitive ability of the child, because we have also introduced micro nutrient supplements during the pregnancy, Yes. as part of this package. And then, of course, the increase in fertility rate as well, because if the mothers are having a good, healthy pregnancy, then it's highly likely that she might be up for the second pregnancy. Yes, la. In terms of making sure that the program is effective, what sort of monitoring and evaluation tools or strategies are being put in place, la? Of course, if they do not show up for the checks and all, then the mothers will receive calls, so that's there. But apart from that, la, any other tools? Thank you, thank you. I think monitoring and evaluation of this program is very, very important for two reasons. One reason, Bhutan probably is one of the few countries that is implementing a comprehensive package of services for women and children. With the policy in place, with the comprehensive service package of services available, with financial incentives. Yes. So there are many organizations, donors who are really keeping an eye on this program for scalability globally as well. Yes. So for us, that's why for us it's so important to have a good monitoring and evaluation framework, defining the target indicators that we will achieve, but the ultimate responsibility will lie jointly on the Ministry of Health and its stakeholders. For micronutrient supplements, we have UNICEF on board with us. For conditional cash transfer, we have World Bank through Government of Japan. Yes. And then for counseling services, we have UNFPA as our partner, and of course our technical partner as WHO. Yes, yes. So these are at the stakeholder level. Yes. But on the ground implementation, it will be our health facility through the NMS, and especially the MCH division that is responsible for mother and child. They will be responsible, along with the local government, for facilitating any kind of identifying eligible women for the program. Yes. They will have to take responsibility. Yes, la. I think that answers my budget and funding aspect of our program here. Finally, before we wrap up the program, Your Excellency, if you could also talk about, share us about how Thank you. Because mothers need to be aware about the program. The stakeholders at the local level, we have our tshogpas, we have our mangmis, we have our gups, we have people in the district administrations. So they need to be aware about the program, the modalities, the functions that the program has. So what are the outreach plans when it comes to this, la, awareness, public awareness and outreach plans, la? Just briefly, la, if you could mention about that. Yes, thank you, la. We have also, during the launch, we have launched two videos. So outreach and advocacy is a continuous process. That's right. So from ministry's side, we have, along with our partner UNICEF, we are continuously advocating for what the mother should do, That's right. right? Or the couple should do, right? The community, the support from the community, the support from the local government, Yes. making the couple understand the value of accessing health services. So these are continuous process. So in the most recent, along with our launch, we have also launched two videos where we talk about the value of these 1,000 golden days. That's right. You know, how it contributes to the well-being of the child, the cognitive development of the child, the physical development of the child, how important it is to invest in these first 1,000 days to have a better outcome and a healthy outcome for the child. Yes. Similarly, with the local government, I think it's a continuous process where we are in continuous dialogue with the local government, sensitizing them on this program. I think both my secretary and I will be zooming with the Dasho Dzongdas as well. They are already aware of this program. Of course, then the other one is my own health workers. I think they are already aware, but we are continuing to build their capacity to be able to roll out this program. Thank you so much, Mije. That was our Health Minister, Dechen Ongmo, coming here in our studios to talk about the comprehensive mother and child health program. It is an important initiative from the Health Ministry to improve the health and well-being of mothers and children across the country. And it was launched, as I mentioned earlier, on the 14th of October, and it looks at addressing both the medical and social issues which affect a mother and child's health. That is it for in today's program. Thank you so much for taking the time to come to our studios for this program. And for all our viewers at home, thank you for watching. That's it. Bye-bye. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, I'm Chuni Zuk Selden with the news in English in the headlines. No postal ballot facilitation booths in upcoming NA elections, despite public demand. 27 individuals test positive for drugs in Thimphu. And Bhutan earns group stage berth in AFC Asian Cup 2027 qualifiers after a Hong Kong China win. Unlike the 2018 National Assembly elections, there will be no postal ballot facilitation booth in the upcoming National Assembly elections. However, voters say providing facilitation booths would encourage more voters to come and exercise their franchise. Facilitation booths were also provided in the 2021 local government elections to all voters across the country to minimize the transmission of the COVID-19 pandemic. Having a postal ballot facilitation booth means a voter need not have to take the trouble to visit the constituencies to vote. However, according to the Postal Ballots Rules and Regulations of Kingdom of Bhutan 2018, postal ballots are eligible only to diplomats and persons working in the embassies of the Kingdom of Bhutan, persons residing outside Bhutan for the performance of a special government duty, members of the armed forces, and civil servants. Spouses or dependents residing with individuals in these job categories are also eligible for postal ballot. Moreover, students and trainees and other group of voters as specified by the Commission in consultation with the government are also entitled to postal ballot services. In 2021 local government elections, when postal ballot facilitation booth service was provided to all voters across the country, voter turnout saw a drastic improvement, with over 68% of registered voters having come to cast their votes. The 2016 local government elections saw 58.5% voter turnout. With over 126,300 postal votes, the 2016 local government elections also saw the highest number of postal voters across all elections. People are now calling for the Election Commission to extend the postal ballot facilitation booth service as in the 2021 local government elections. དགེ་ལེགས་ཕུག་བཟུམ་ཅིག་ལུ་ཆ་བཞག་པ་ཅིན་ཏེ་རྫོང་ཁག་ཁལ་གཅིག་གི་མི་སེར་ག་ཡང་ནཱ་ལས་མར་འདུག་ལགས། ཏེ་ནི་ཚུ་གིས་ག་དེ་སྦེ་བཅའ་མར་ཅིག་གཏོགས་ཚུགས་ག། I am doubtful if people from various districts settled in Gelephu will be able to participate in the upcoming elections. From a financial perspective, providing facilitation booths may pose an additional burden to the government. However, if we want to strengthen our democratic system, then it is important to make voting more accessible and convenient. So, in my opinion, providing postal ballot facilitation booths will significantly improve voter participation. ག་ནི་འབད་རུང་སྟབས་བདེ་ཏོག་ཏོ་ཏེ་ལོ་གཅིག་བ་ལོ་གཅིག་ཏེ་སྟབས་བདེ་ཏོག་ཏོ་བཟོ་དགོཔ་འདི་ཏེ་ང་གིས་འབད་བ་ཅིན་ཏེ་ཁག་ཆེ། छैन भन्दाखेरि चाहिँ अलिकति हामीलाई नराम्रो लागिरहेको छ, किनभने अब पोस्टल ब्यालेट मात्रै हुँदाखेरि त अब अलिक त्यो It is inconvenient when there are no facilitation booths for people residing in remote areas and the elderly. If we have access to facilitation booths, we would be able to fill our ballots and cast our votes more easily. Moreover, only a certain section of the voters are entitled to postal ballots, whereas we aren't. Postal ब्यालेटमा चाहिँ अब जस्तो अब पढ्ने सिभिल सर्भेन्टले मात्रै उनीहरूले मौका पाउने रहेछ, हामीले चाहिँ अब भोट लगाउने मौका नपाउने रहेछ। अन्त ཏེ་ང་བཅས་ར་གི་བོཊ་བཙུགས་དགོ་མི་གི་མི་ངོམ་འདི་ག་དེམ་ཅིག་ག་ཏེ་ཨ་ནི་ག་ར་ཏེ་རང་རང་སོ་སོ་གིས་ཏེ་འགྲོ་སོང་བཏང་ནུག་པ། ཉིནམ་གཅིག་དང་གཉིས་ཀྱི་ཏེ་ད་Similar to previous LG elections, allowing people to vote from where they live would be very convenient. This would help those who cannot reach their assigned polling stations due to financial and work-related issues and reduce the risk of accidents during travel, which has been a problem during elections through my observation. ཏེ་ཚེ་ལས་འདས་པའི་ཏེ་ལ་ལུ་ཏེ་དབང་པོ་གོང་བ་ལུ་ཐོ་ཕོག་ཨ་ནི་བཟུམ་ཏེ་ལེ་ཤ་ཅིག་ར་ད་རིས་ཚུན་ཚོད་ཏེ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་བོ་ཊིང་གི་ཊེམ་ནང་ལུ་འགྱོ་བའི་གི་སྐབས་ལུ་ཡང་ཨ་ནི་བཟུམ་ལེ་ཤ་ཅིག་ར་མཇལ་ཡི་ལགས། According to the ECB, facilitation booths were initiated in 2018 to facilitate the registered postal voters and reduce the incidence of postal ballot rejection. Moreover, the Commission said it had to set up facilitation booths during the 2021 local government elections to check the transmission of the COVID-19 pandemic. However, the Commission said it cannot provide the service in the upcoming National Assembly elections. Whatever is within the law, such as providing postal ballots and making polling stations wherever necessary. It happens once in 5 years, all these things. So more than that, I think ECB at the moment, we are doing whatever is possible within our means, and we hope we are doing enough for our people to come to fulfill their fundamental rights and duties la. Meanwhile, postal ballot registration for the upcoming election will end on Friday. There will be 810 polling stations set up across the country for the upcoming elections. Kinzang Lhaden, BBS News. 27 individuals, including two women, tested positive for drugs during a checking conducted at the Olakha workshop and Changsamtho Highway in Thimphu today. Seven individuals are from the workshop area, while the remaining individuals tested positive during the highway checking. They are aged between 18 to 37 years. Although seven of them were found carrying drugs, they were not arrested since the quantities did not exceed the permissible amount. According to the Thimphu Drug Division, they conducted the tests in workshops since substances are often sold in such places. Over 400 individuals were tested in the two areas today. All 27 individuals will be sent for counseling and treatment. A man in his early 30s passed away last Thursday at the Jigme Dorji Wangchuck National Referral Hospital after suffering major internal injury in a football match in Paro. The match was played earlier this month. According to sources, the deceased was playing as a goalkeeper in the match and clashed with the opposition team's striker during the match. He was then referred to the National Referral Hospital from the Paro District Hospital. He was working as a support staff of the Paro College of Education. To enhance the working relationship between experts from different institutions and the media, a seminar to discuss climate change ideas was held in Paro last week. The seminar, organized by the Bhutan Media Foundation, discussed how climate change is impacting the livelihoods of people in rural communities. Eight journalists who received the Bhutan Media Foundation's Climate Change Reporting Grant presented their stories during the seminar. Stories about mountains, the melting of glaciers, and their ripple effects on the emergence of pests and diseases, sustainable land management, and smart agriculture were presented during the seminar. There is little interface between the media and experts in the fields. So this seminar has successfully brought together the two groups of professionals, the media professionals and experts in the field, and build the first of its kind collaboration between the two. Experts from academia, civil society, the UN, the National Center for Hydrology and Meteorology, Bhutan Trust Fund, Bhutan Ecological Society, and Bhutan for Life shared their insights about climate change. Many stories covered today in this seminar are mostly in agriculture, starting from climate smart agriculture, sustainable land management. These are very technical jargons, I would say. And the media people have come, you know, are putting their effort to understand and share these stories to the common people, which academician, we cannot do it. Nomadism is something which lacks attention from the media and from the public, and that's exactly why, being a mountain girl, being a trekker, having seen the first-hand impacts of climate change on the nomads, I thought I'll take this opportunity and pitch the idea. Climate change experts at the seminar say capacity building of media personnel in the field of climate change is crucial. They are the voices, no, who conveys the information to the common people, which as an academician is very difficult because we have our own, what do you call, restriction, limitation. So our research papers are only meant for certain section of the population, and many people, laymen, cannot derive the inferences what we are trying to convey. The Bhutan Media Foundation plans to continue similar capacity building and information sharing programs for journalists and experts. This seminar is part of the Bhutan Media Foundation's project titled Building the Capacity of Bhutanese Media on Climate Change Reporting, supported by GEF Small Grants Program and the UNDP Bhutan. For Namgay Wangchu in Paro, this is Sherab Dorji, BBS News. In Samtse, the rabies outbreak at Denchukha Gewog's Punta village is now under control. The outbreak was first reported last Wednesday when a rabid dog bit a 37-year-old man from Sertena village in Haa. The man has returned to his village and is following the necessary vaccination procedures. The rabid dog also attacked a calf and four other dogs in Punta. The four dogs, which showed signs of rabies infection, were put down by livestock officials. The calf, on the other hand, is in a stable condition and is following vaccination procedures. While the source of infection remains unknown, livestock officials suspect it may have been transmitted by cattle herders from Chukha who were in Haa. Mass rabies vaccination for pet dogs will start tomorrow in Punta. This is the second rabies outbreak in Samtse this year. The first was a case reported in Ugyen Tse Gewog in August. The issue of poor road conditions in the country has been a recurring topic for discussion. Sometimes it is the pothole-filled roads, and on other occasions, it is the lack of proper drainage systems. To help address these issues, experts from Switzerland trained some 40 youths at the Jigme Wangchuck Power Training Institute in Sarpang. The training on road construction and blacktopping works ended on Monday. The experts from Walo, a Swiss company, trained the trainees from Jigme Wangchuck Power Training Institute and employees of private construction companies. The trainees were taught to build drainage system and to create a proper edge along the drain. The drains with proper edges, according to the Walo experts, protect the blacktopping from getting damaged. Once both drain and edge are complete, only then the road is blacktopped. The Walo experts say Bhutanese roads are often damaged by rainwater, primarily due to the lack of a proper drainage system. Some of the roads, they are damaged by heavy rainfall, monsoon rains and everything. We discovered this also on our previous projects, and so we decided to focus this time on road construction, especially on how to handle water, how to build a drainage system which should last even during heavy rainfall and monsoon season. The participants were also introduced to road design, material selection and testing and blacktopping techniques. They were also taught equipment operation, quality control and quality assurance. ད་ལྟོ་ནཱ་ཨ་ནི་བཟུམ་སྦེ་དངོས་སུ་སྦེ་འོང་སྦེ་ཨ་ནི་བཟུམ་སྦེ་འབདཝ་ད་ལུ་འདི་When we physically come here and carry out practical work, we learn about variety of items, including equipment. I did not have the opportunity to carry out blacktopping works before, but here I experience it firsthand. When it comes to practical work, there is a step-by-step process. འགོ་དང་པ་ག་ཅི་བླུག་དགོཔ་ཨིན་ན་གཉིས་པ་ག་ཅི་འབད་དགོཔ་ཨིན་ན་གསུམ་པ་ག་ཅི་འབད་དགོཔ་ཨིན་ན་ཨ་ནི་སྦེ་འབད་འབད་འབད་འདུག་པ་ལགས། The program was initiated with funding from the Skills Development Program of the Ministry of Education and Skills Development. It is part of the Bhutan-Swiss Vocational Technical Education Exchange Program. For Karma Wangdi in Sarpang, Phupkhe, BBS News. For the very first time, residents of Pema Gatshel witnessed their district's biggest annual festival, the Dzongkhag Tshechu, in the newly built dzong at Denchi. The Druk Migyur Dechen Dzong not only provided greater comfort for devotees, but also attracted double the number of spectators this year. The courtyard of the newly constructed Pema Gatshel Dzong was filled with excitement as spectators eagerly gathered for the festival. With the spaciousness of the new dzong, many people from rural pockets of Yurung and Chimmung Gewogs were also able to witness the festival after a long hiatus. In the past, people in far-flung villages were not able to attend the festival when it was held in the old dzong due to longer distance. The old Pema Gatshel Dzong is located more than 20 kilometers away from the new dzong in Denchi. With the completion of the dzong, the Tshechu is being held here for the first time. This will contribute to the preservation and conservation efforts of our culture. In the past, the courtyard of the old dzong was not as comfortable. Now, the spacious and comfortable courtyard of the new dzong has made us feel welcome and at ease. Officials said the increased public participation this year is a sign to attract an even larger crowd in the future. The three-day Pema Gatshel Tshechu was instituted in 1984. Meanwhile, the new dzong now hosts the district administration since March this year. The architecture of the new dzong is a blend of traditional Bhutanese design with modern aesthetics. Intricate woodwork, vibrant murals, and spacious courtyards add to the magnificent structure. The dzong, built at a cost of 610 million ngultrum over a period of around 11 years, was consecrated in September this year. For Thinley Dorji in Pema Gatshel, Sonam Yuden for BBS News. Despite exiting the World Cup 2026 qualifiers after a 4-2 defeat against Hong Kong, China recently, the Bhutan men's football team has secured a group stage spot for the AFC Asia Cup 2027 qualifiers. This is after the team defeated Hong Kong, China 2-0 at the Changlimithang National Stadium and emerged as the best losing team during the recent World Cup preliminary qualifiers. Despite the 4-2 aggregate loss to Hong Kong, China, the Bhutanese team has directly advanced to the third round of AFC Asian Cup qualifiers without the need to engage in the playoff round. In the preliminary round of the World Cup qualifiers, Bhutan managed to get 3 points and emerged as the best losing team, while the Maldives, Laos, Cambodia, Sri Lanka, and Macau secured 1 point each. On the contrary, Guam, Mongolia, Timor-Leste, and Brunei could not secure a point. The nine teams will now have to participate in the playoffs to secure a spot in the third round of the Asian Cup qualifiers. The playoff for the 2027 Asian Cup qualifiers will be held in Saudi Arabia next year. The third round, where Bhutan enters, will begin in March 2025. The Bhutan Football Federation says it does not know yet in which group Bhutan will be placed. The federation is looking to make changes to the squad and in the coaching department to improve the team's performance. Since we have 1 year to decide our current squad or maybe recruit our new players or maybe new technical coaches, so we have to decide. But definitely we are looking at the options and to improve our squad stronger so that we are well prepared for the Asia Cup third round. In the third round, 36 teams will be divided into nine groups, each comprising four teams. They will compete in double robin format, where each team will play the other three teams home and away. From the group stage, 18 group winners and runners-up and six strongest losing teams will qualify for the 2027 Asian Cup in Saudi Arabia. For Karma Wangdi, this is Sherab Dorji, BBS News. In the ongoing Asian Para Games in China, Bhutanese para archer Pema Riksel lost by 4 sets to 6 against his Indian opponent yesterday in the men's individual recurve open elimination round. He ranked 20th out of 32 para archers during the qualifying round on Monday. With this, three out of the four para athletes taking part in the games have been eliminated. Chimi Dema, the only remaining Bhutanese athlete in the competition, will take part in shot put on Friday. Despite the loss, Pema Riksel said the experience has been enriching and he is looking forward to improving his performances in upcoming tournaments. ད་རེས་ཀྱི་འདི་ང་ལེགས་ཤོམ་སྦེ་ར་རྐྱབ་མ་བཏུབ་སོང་ཅི་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ཏེ་ཧེ་མ་གི་ནང་ I have been able to perform well this time as compared to my performance in the 2018 Asian Para Games. This is because in 2018 I was a beginner and I barely had any experience. So, keeping that in mind, I trained well and my performance improved this time. But luck was not on my side and I could not achieve what I expected to. Here on, I'll focus on what went wrong in this tournament and train harder. I'm hoping to do well in the future. དེ་བ་དྲག་སྦེ་ཏེ་བཏང་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། A reminder of the headlines now. No postal ballot facilitation booths in upcoming NA elections despite public demand. 27 individuals test positive for drugs in Thimphu. And Bhutan earns group stage berth in AFC Asian Cup 2027 qualifiers after Hong Kong China win. In the weather forecast from the National Center for Hydrology and Meteorology, partly cloudy weather is expected over the country with light rain, likely in isolated places over southwestern and northern parts of the country in the next 2 days. And on Saturday, partly cloudy weather is expected over the country. That is all from the newsroom. For more details and updates, visit pbs.bt and our social media pages. Thank you for watching. Take care and goodbye. The Embassy of Japan announces the Japan Week in Bhutan 2023. All are invited to the main event on 28th of October 2023 from 3 p.m. at the Clock Tower in Thimphu. Japan booths will open from 10 a.m. to 6 p.m. Do visit and enjoy. The Bhutan Lottery Limited informs about the Trip Up Special Bumper 2023. The prizes are: first prize, Ngultrum 3 million, second prize, Ngultrum 1 million, and third prize, Ngultrum 0.5 million, and other cash prizes to be won. Grab your tickets now at Ngultrum 300 per ticket. Tickets are available from BLLS's lottery agent and sellers. Watch the live draw on BBS 2 from 7 p.m. onwards on 27th of October 2023. Additional giveaway for the Trip Up Special Bumper 2023 includes 10 numbers of Samsung Galaxy A34 5G. To participate, buy any tickets for Trip Up Special Bumper and winners will be selected at the end of the main draw event. Please call 05253091 or 2025 for tickets inquiry. Welcome to the future of banking with Bank of Bhutan's internet banking service. Embracing the digital revolution, the Bank of Bhutan brings you unparalleled convenience and control over your finances. Their secure internet banking platform empowers you to manage your money effortlessly, breaking free from the constraints of traditional banking hours. Now, your bank is always at your fingertips, allowing you to access your accounts and conduct transactions anytime, anywhere. Experience the freedom of seamless financial management with Bank of Bhutan's internet banking. For more information or to sign up for Bank of Bhutan's internet banking service, please log on to www.bob.bt or drop by your nearest branch office. Experience the freedom of managing your finances anytime, anywhere. The State Mining Corporation Limited announces vacancy for one assistant manager. Interested applicants fulfilling the required criteria may apply along with all relevant documents to HR Corporate Service Department within 3rd of November 2023. For more details, please call 05365886 or you may log on to www.smcl.bt. The Amankora Bhutan Resorts Private Limited announces Vacancy for the post of one human resource manager. Interested Bhutanese citizens having bachelor's degree with minimum of 3 years experiences as human resources manager or similar role in a luxury service environment and fulfilling other set eligibility criteria may submit your applications along with the duly filled Amankora application form and other relevant documents to HR department within 30th of October 2023. The form can be collected from HRD Amankora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. Homemade toys, make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and good evening to all our viewers. I'm Sherab Dorji, and today we have a special guest with us, our Health Minister, Dechen Ongmo. The minister is here with us to discuss the Comprehensive Mother and Child Health Program, a crucial initiative of the health and well-being of mothers and children across the country. The minister will provide us insights into the program, its objectives, the potential impact. Your Excellency, welcome to this program. The first question, Your Excellency, I want to delve into is, this has been long time coming. We've been talking it since the government came in power in 2018, and then there were talks about if it is coming. It started off as allowance, talks of allowance. Then the pandemic came in. Then we had pushback towards this program. Then towards the beginning of this year, towards the first part of the year, we had the finance minister telling that the program will be rolled out in July. That didn't happen. And now, towards the end of the government's term, I have to put it out there, the program is now finally being launched. It was launched on October 14th for those of who did not watch the launch of the program. So, was this program being rushed to meet the government's end of term la? I like that question. Thank you, Sherab, for giving us the opportunity to clarify, but more importantly, passionately discuss this program that is very close to my heart. I think if we look at the program itself, and now if you compare it to the pledge, although you are not saying it, but I'm going to put it out there and say it was a political pledge. Yes. The political pledge was to give some form of allowances to pregnant mother. Yes. It doesn't define the amount. It doesn't define when and how. It doesn't define the rationale behind. So if it was purely political and to tick off that pledge, we could have given few hundreds and we could have said, "Here, our pledge is finished," you know. But then when we actually formed the government, we realized and saw this as a golden opportunity to reaffirm our commitment to mother and child in the country. Yes. We realized there were significant gap in the services being provided to mother and child. So then we said, "Okay, let's actually work on improving these services." So from in programming, we say demand and supply side. Yes. So when we look at, say, the demand side of the program, such as training, availability of ultrasound, ICTG machines, all that, were also very limited. Then we look at the demand side and the conditional cash transfer, the cash we are giving is a small component of the demand side programming. But more importantly, the awareness and the knowledge on how to take care of your baby, how to take care of a pregnant mother, that was also missing. Then we said, "Okay, this program actually can be put together as a comprehensive package of services for women and children." And that is why in 2020, we came out with the policy for accelerating mother and child well-being, because that was very important. So in 2020, we came up with the policy and then we started working on it. So just now, only the conditional cash transfer and the micronutrients are being launched, but overall, I think there were a lot of programs that were being rolled out even during COVID as well. Yes. Before we go into the details of the program, let's put it out there, la. What's the amount? So, through the tenure of the 1,000 Golden Days, the eligible women would get 49,500. Yes. And then these are broken down into tranches of 1,500. Yes, yes. So for our viewers who do not know what is the 1,000 Golden Days, it is right from the conception of the baby until the child attains the age of 2. So that's the 1,000 Golden Days. So, Your Excellency, the last time when we covered the story, it doesn't really provide specifics into how the program will be implemented, la. And then it would be helpful actually to know the health services that the mother and children will be, the baby will be provided, and the other interventions that will be provided as part of the program, apart from the 1,500 monthly and the 49,000 overall you mentioned, la. Yes, yes, thank you, thank you. I think if we look at our data, so let's go to ANC, antenatal care. And antenatal visits, WHO recommends eight visits. Yes. So there has to be a eight visit you come to the health clinic to check how the fetus is growing, yes, right? But in case of Bhutan, there's barely 27% of the pregnant mother visits hospital eight times. Yes. So there's a huge gap, you know. Not even 50%, only 27% makes it to the eight visit. Then now the second one we look at it is preconception planning. You know, that is almost non-existent. So most of the pregnancies are unplanned. So which means we do what we call the first booking. The first booking happens in the first or second trimester. Yes. So by the time the fetus is already 2 or 3 months. Yes. So that means we miss this opportunity for taking, say, folic acid supplements, you know. And then if you look at institutional delivery, babies being delivered in the hospital, so that too is not 100%. Yes. So we do have cases where deliveries are happening at home. Yes. And then when the baby is born, then we look at, we generally take the weight and the height of the baby. So there are no disability screening that are being put in place, yes, to identify any kind of cognitive and physical disability. So then we can intervene. You know, I, as a mother of a disabled child, I know that the early intervention is so important. And there are scientific evidences that shows that early interventions with the child with both with cognitive and physical disability has the highest outcome if you intervene early. Yes. So we are able to provide services then and there. For example, if a baby cannot hear, we can do cochlear implant. Yes. The outcome is far more better than, yes, doing a cochlear implant when the baby is a child. Visual impairments, physical disability through physical therapy, you know. So those are the things that, yes. The other one, the preconception is, as of before the launch of the program, the focus is on basically anemia of the mother. So you take the blood and then you measure your hemoglobin and see how the mother is doing. Today, the mother gets a thorough checkup so that her well-being. Now, what we are saying is she is important. First and foremost, the mother is important. Yes. The mother must be in a good health to have a happy and a healthy pregnancy. Yes. So, yes, that journey that she will go through is much more meaningful. Yes, yes. Now, since the program has been launched, it has been out, it is out there. Let's talk about the implementation modality la. How is the health ministry planning to implement? What would be the first step, then second, and when in these steps, where would the mother come in la? Yes, yes. So just now, what we have done is we have an app that is being developed, and it's actually being, it's developed, and it's called the Mother and Child Tracking System. So the idea is the approximately 11,000 mothers, yes, annually are tracked through this system, whereby every mother, wherever they are, they are tracked through, yes, this program. So the first phase of this tracking is we already have few mothers already on the tracking system, yes, right? Now what we are doing is, because we are putting in the conditional cash transfer into this system, we are also having the local government validate the information. Yes. So Ministry of Health sitting here in Thimphu will not be able to validate who is eligible and who is not eligible. So that, once we give the criteria, the local government will then do the eligibility assessment and then send us the information. So as we roll out, we are at that stage, yes, where we are collecting the name list of all the pregnant mothers. And once we have that name, then the conditional cash transfer basically happens automatically. So we are working with the Bhutan Bank, Bank of Bhutan, to, yes, facilitate this transaction. So once the mother registers with us, then she will have to get a bank account, right? Yes. And if she already has a bank account, then that is easy. But if she doesn't have a bank account, then we will facilitate a bank account for her. And then every time she visits and makes these visits to the hospital, the money will be automatically disbursed into her account. Yes la. You kept mentioning about conditional cash transfers. Yes. So, which goes out to say that the money is not really be given without any conditions. There are conditions and there are set criterias as to who will receive those money. So maybe if you could briefly talk about the conditions that the mothers need to fulfill if they want to keep receiving the 1500 ngultrum we talked about. Yes, yes, thank you. Again, the condition is they need not do anything for us. Yes. They are doing it for themselves. So mothers must realize that the visit that they are making to the clinic to see how the baby is doing is for the benefit of both the mother and the unborn child. Yes. So these are the conditions. So, for example, the mothers would have to make eight ANC visits, antenatal visits, yes, ma'am, during which we keep track of how the mother is eating, what is her deficiencies, how is her health, yes, and then how the fetus is growing, you know. So the eight ANC visits are for these, for us to understand. We also want to understand that mother is mentally okay. Yes. She's mentally happy. Yes. You know, that she has no other issues. We also go through the domestic violence screening tool. Yes. So make sure that she's in a safe place and she's happy, yes, and healthy. I think this calls for the health centers needing counseling services as well. Yes. So how is the program looking at that? So MCH generally, so Bhutan, for the mental health counseling, all our health workers will be trained, and they are trained on mental health counseling. Yes, sir. So when they come for ANC visits, the nurses, MCH nurses are all trained on counseling them to identify postpartum depression, anxiety, you know, violence. So there are, if you look at the handbook, there are specific questions that are extracted from internationally accepted tools. Yes, sir. And these tools are contextualized to Bhutan to be able to identify, quickly identify any issues. Yes. And if the health worker comes across certain issues, then there is an algorithm that they follow. Then they have to, you know, refer the patient to a higher center where we have clinical counselors. Yes. You know? Talking about having to ensure that the eight visits are made during the ANC period, how about in places where the health centers are quite far away? Just yesterday we had a story from Tazin Gewog in Samtse, wherein people had to walk for more than an hour, travel more than an hour to reach to the nearest health clinic. And they were asking for a sub-post in their village, but there's no possibility for that, going by the existing intervention plans that the health ministry has. So any plans within the program wherein the health care services can be taken to far-flung places? So for far-flung places, even if they are not qualified, now just a short clarification on that. One of the criteria is pregnant women. Yes. If there are pregnant women, but their household size is very small in that community, we do make an exception for sub-post. Yes. I think the people must understand that. Yes, yes. Second, the conditional cash transfer is for that, that, you know, that mother will make that effort to come. Yes. You know, to avail services. Yes, yes. So that's the reason why these conditional cash transfers are provided. Yes. Because sometimes when we talk to the mothers, they say, "Oh, we just went to the hospital, you know, a month ago. Now we don't want to go because we have other priority work," you know. Yes, so, yes. So that is where we are supplementing, yes, the income. I'm sure now the question might be the mothers, for expecting mothers or mothers out there, if they are eligible or not. We have come to know that women belonging to the bottom of the well-being distribution are considered eligible. So maybe if you could shed some clarity on what the well-being distribution is, la. So basically, the well-being distribution looks at multiple indicators. Socioeconomic indicators, food poverty indicators. So composite of that is the well-being indicator. Yes. Now, if they are below that poverty, then they become eligible for it. So pretty much for now, if you talk about exclusion criteria, it's easier because the exclusion criteria is basically people who get 6 months maternity leave, yes, sir, paid maternity leave, they are excluded from this. People who pay PIT, they are excluded from it. So there's only two exclusion criteria. So these are the two exclusion criteria, right? Now the rest all are eligible based on the assessment. Yes. Right? And then, because we can't, it cannot be again a fixed system. Because today, say for example, I'm fairly well, right? But then tomorrow, because of some economic crisis, I go into this, then I become eligible. So we are designing a system which is also fairly dynamic, being able to adapt to changes. So that's why this accountability to the local governments is very important, because ministry from the headquarters will not be able to monitor. So in the Dzongkhag, in the Gewogs, in the villages where health worker and the local government, they sit together and say, "Oh, here's a lady who, you know, suddenly lost everything in a fire, and now she's eligible," and we can enroll them. So it's not like we do an annual enrollment and then we stop. So it's a very dynamic process. As things evolve, the enrollment will continue. ལགས་ལགས་ལགས། So that's good to know, because our economic situation can change anytime ལགས། Yes. When it comes to timeline ལགས, how long? I mean, it's a policy, a government policy. It might change. So in that context, the sustainability of the program, how is the Ministry of Health looking at that ལགས? ལགས། First and foremost, I hope it will not change, regardless of which government comes into power, because this is a program that is evidence-based. This is a program that is being scientifically analyzed and assessed. This is a program that will ensure that the future of Bhutan, our children, will have a happy childhood. ལགས་ལགས། You know, that our pregnant mothers will have a happy pregnancy journey and a healthy pregnancy journey. So I really hope that this will not change. Second question on the sustainability itself, it's something that we as Bhutan must take pride in being able to support this program. ལགས་སོ། Because for, as I mentioned earlier, these are investments, human capital investment for the future of this country. So I think there is at least lot of pride from our side to be able to roll this out. ལགས་ལགས། So, in our last report, we talked about how the Human Capital Index 2022, despite deaths among infants and young children in the country declining, a child born in Bhutan today will only be 48% productive compared to children who received complete education and full health care. I'm sure the program aims to up this number ལགས། Yes. So, just talking about the key metrics and goals of this program. So, I thought if you can mention about the targets that the program looks to achieve in terms of reductions in child and maternal mortality rates and other, yes ལགས, in terms of that. ལགས། So the first and foremost is, if you look at the process target, we want to look at uptake of eight ANC visits, right? From 27% at the moment to at least 90% uptake. Now, I say this 90% because this is not only, we are not only banking on the conditional cash transfer. Like I said, conditional cash transfer is a small element. So, for example, if I'm a pregnant mother, I miss my ANC visit, I'm going to get a call from my home health facility, wherever I'm living, and ask me why you are not coming. What is the problem? Right? So we are going to touch every pregnant mothers, right? So that's one outcome that we will immediately achieve. Second, what we are looking at is almost 100% institutional delivery. We want every pregnant mother to deliver the baby in an institution, in health facility. Have a safe and a healthy pregnancy. Sorry. Can I get some water? The program also looks at investments in human capital, it looks at empowering women financially. So, maybe when you talk about the conditional cash transfer, ལབ་མི་ཅིག, access to the interventions and services that you mentioned about, it's quite important. We talked about it earlier as well. So, how will the stakeholders, we're talking about, you mentioned about how the local governments will be involved as well. So how will the stakeholders be playing a role in this program, like, in ensuring that this program is implemented and meets its intended target, la? Yes, yes, thank you. Sorry for that cough. The other one is, I would also like to mention something here. One is also really continuing postnatal care, which is very, very poor at the moment. Yes. Moment we finished, mothers bring their child for immunization. After that, there's nothing, you know. So we want to take care of mothers during the postnatal period as well. So there is a four postnatal visits that they must make. And then going backward, you also have preconception. So we want couples to get preconception counseling. Yes. And then there's also disability screening of the child. So from day one, if you look at the revised Mother and Child Handbook, that clearly lays out what the screening tools for every 3 months of the baby's life. Yes, yes. On the outcome itself, eventually, I think, reduce in maternal mortality will be one indicator that we are looking at. Infant mortality, significant improvement in the cognitive ability of the child, because we have also introduced micro nutrient supplements during the pregnancy, yes, as part of this package. And then, of course, in the increase in fertility rate as well, because if the mothers are having a good, healthy pregnancy, then it's highly likely that she might be up for the second pregnancy. Yes, la. In terms of making sure that the program is effective, what sort of monitoring and evaluation tools or strategies are being put in place, la? Of course, if they do not show up for the checks and all, then the mothers will receive calls, so that's there. But apart from that, la, any other tools? Thank you, thank you. I think monitoring and evaluation of this program is very, very important for two reasons. One reason, Bhutan probably is one of the few countries that is implementing a comprehensive package of services for women and children. With the policy in place, with the comprehensive service package of services available, with financial incentives. Yes. So there are many organizations, donors who are really keeping an eye on this program for scalability globally as well. Yes. So for us, that's why for us it's so important to have a good monitoring and evaluation framework, defining the target indicators that we will achieve, but the ultimate responsibility will lie jointly on the Ministry of Health and its stakeholders. For micronutrient supplements, we have UNICEF on board with us. For conditional cash transfer, we have World Bank with, through Government of Japan. Yes. And then for counseling services, we have UNFPA as our partner, and of course our technical partner as WHO. Yes, yes. So these are at the stakeholder level. Yes. But on the ground implementation, it will be our health facility through the NMS, and especially the MCH division that is responsible for mother and child. They will be responsible, along with the local government, for facilitating any kind of identifying eligible women for the program. Yes. They will have to take responsibility. Yes, la. I think that answers my budget and funding aspect of the our program here. Finally, before we wrap up the program, Your Excellency, if you could also talk about, share us about how Thank you. Because mothers need to be aware about the program. The stakeholders at the local level, we have our ཚོགསཔ, we have our དམག་མི, we have our govs, we have people in the district administrations. So they need to be aware about the program, the modalities, the functions that the program has. So what are the outreach plans when it comes to this, like, awareness, public awareness and outreach plans ལགས? Just briefly, like, if you could mention about that. ལགས, thank you ལགས. We have also, during the launch, we have launched two videos. So outreach and advocacy is a continuous process. That's right. So from minister's side, we have, along with our partner UNICEF, we are continuously advocating for what the mother should do. That's right. Right? Or the couple should do, right? The community, the support from the community, the support from the local government, Yes. making the couple understand the value of accessing health services. So these are continuous process. So in the most recent, along with our launch, we have also launched two videos where we talk about the value of these 1,000 golden days. That's right. You know, how it contributes to the well-being of the child, the cognitive development of the child, the physical development of the child, how important it is to invest in these first 1,000 days to have a better outcome and a healthy outcome for the child. Yes. Similarly, with the local government, I think it's a continuous process where we are in continuous dialogue with the local government, sensitizing them on this program. I think both my secretary and I will be zooming with the Tashi Dzongdas as well. Yes, ma'am. They are already aware of this program. Of course, then the other one is my own health workers. I think they are already aware, but we are continuing to build their capacity to be able to roll out this program. Thank you so much, མི་རྗེ. That was our Health Minister, Dechen Ongmo, coming here in our studios to talk about the comprehensive mother and child health program ལགས. It is an important initiative from the Health Ministry to improve the health and well-being of mothers and children across the country. And it was launched, as I mentioned earlier, on the 14th of October, and it looks at addressing both the medical and social issues which affect a mother and child's health. That is it for in today's program. Thank you so much for taking the time to come to our studios for this program. And for all our viewers at home, thank you for watching. That's it. Bye-bye. འབྲུག་བཙན་གྱི་སྒོ་ར་གསེར་སྒོ་དངུལ་སྒོ་འདྲ་དོ། གསེར་སྒོ་དངུལ་སྒོ་འདྲ་དོ། གསེར་སྒོ་དངུལ་སྒོ་འདྲཝ་ལས་རྟེན་འབྲེལ་བཟང་པོ་འདུག་གོ། རྟེན་འབྲེལ་བཟང་པོ་འདུག་གོ། ཏེ་ད་གླུ་གཞས་འདི་ཏེ་གནམ་མེད་ས་མེད་འཐེན་མ་ཤེས་འདི་གིས་ཏེ་ད་ང་རའི་ལྷབ་སྦྱང་འབད་ང་འབད་ནི་འདི་གིས་ཏེ་འཛོལ་བ་དང་ནོར་བ་རེ་བྱུང་བྱུངམ་ཐུགས་ཀྱིས་བཟོད་པ་བཞེས། བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ཏེ་ད་ལྟོ་འགྱུར་མེད་ལས་བསོད་ནམས་དང་སྐོར་སྟོད་ལས་ཏེ་ཨའུ་བསོད་ནམས་ཉན་ཏེ་གི་སྦེ་ར་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་གིས་འབོད་སྒྲ་འདི་ཏེ་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཅིག། ག་ཏེ་ལས་གསུང་དོ་ལགས། ཡང་ཁྱོད་ར་བདེ་ཆེན་ལྷ་མོ་ཞུ་དོ་ལགས། ལགས། མར་ཚ་ལ་ལས་ཏེ་བདེ་ཆེན་ལྷ་མོ་ཨིན་མོ་ལགས། ཨིན་ལགས། ཏེ་ལྟོ་ཅིག་ཅོག་ཏོ་ཞབས་ཏོག་འཐེན་གནང་མི་ལུ་གནམ་མེད་ས་མེད་སེམས་དགའ་ཡི་མས་ཡ་ཅོ། ལགས། ད་ང་ར་གིས་ཏེ་མ་ཤེས་ཏེ་ར་འབད་བས་ཏེ་ད་གསུང་མི་རུང་། གནམ་མེད་ས་མེད་གསུང་གི་ཧིང་སྦེ་ལགས་ཅོ། ལགས་བཀའ་དྲིན་ཆེ་ལགས། ཏེ་ད་ཅི་ཁ་ཏེ་ནཱ་གི་ཁ་ཐུག་ལས་དོ་རུང་ཏེ་ནཱ་གི་ཁ་ཐུག་ལས་ཅིག་བསྐྱར་ཞིབ་ཞུ་ཞུཝ་འོང་ལགས། གོ་སྐབས་ནཱ་ལུ་ཕུལ་དོ་ལགས། ལགས་སོ་ལགས། སྐོར་སྟོད་གཤམ་ལས་ཨ་ཞིམ་བསོད་ནམས་དང་དེ་ལས་ཆ་རོགས་དང་སྤུན་ཆ་ག་ར་ལེགས་ཤོམ་སྦེ་ཉན་ཟེར་ན་ཟེར་ཞུ་དོ། ཐུང་ཀུ་འཐེན་གེ་ལགས་ཅོ། ལགས་སོ་ལགས། ཚེ་འདི་ལ་བཀའ་དྲིན་ཆེ།